འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། སྐྱེས་ལོ་5་ལས་11་གི་བར་ན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19་བཀག་ནི་གི་སྨན་ཁབ་ཐེངས་གཉིས་པ་འདི་གཟའ་མིག་དམར་ལས་འགོ་བཙུགས་ནི་ཨིན་མས། ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་ ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རིས་གཟའ་སྤེན་པ་གི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ས་གནས་ཐེམ་ཐད་ཁར་ལས་ཕར་ལས་རིམ་གཟིགས་བཞུགས་མི་ཡོངས་ལུ་ཏེ་ལས་རིམ་ཕུལ་མི་ཚུ་གི་ཧོངས་ལས་རིན་འཛོམས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ད་ལྟོ་གི་ལས་རིམ་འདི་ནང་ལུ་ཏེ་དང་པ་ར་ཆུ་ཚོད་6་གི་གནས་ཚུལ་འདི་དང་ཏེ་དེ་གི་ཤུལ་ལས་ར་གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་ཚུགས་ཟེར་ཞུ་གེ་ལགས། ཏེ་དེ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ། ཏེ་ཕྱི་རུ་ཆུ་ཚོད་6་གི་གནས་ཚུལ་གཙོ་དོན་འདི་ཕུལ་གེ། སྐྱེས་ལོ་5་ལས་11་གི་བར་ན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19་ཏེ་བཀག་ནི་གི་སྨན་ཁབ་ཐེངས་གཉིས་པ་འདི་གཟའ་མིག་དམར་ལས་འགོ་བཙུགས་ཏེ་གི་སྦེ་གཟའ་ཟླཝ་ཚུན་ཚོད་འགོ་འདྲེན་འཐབ་ནི་ཨིན་མས། ཏེ་ལས་རིམ་འདི་གི་སྐབས་ལུ་ལོ་ཚད་འདི་ཁར་ལུ་འབད་མི་ཨ་ལུ་83000་དེ་ཅིག་ལུ་སྨན་ཁབ་རྐྱབ་ཚུགས་པའི་གི་རེ་བ་འདུག། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་སྨན་ཁབ་རྐྱབ་ནི་གི་ལས་རིམ་འདི་ཡང་སྨན་ཁང་དང་རྫོང་ཁག་དེ་ལས་ཁྲོམ་སྡེ་ཚུ་གིས་འཆར་གཞི་བརྩམས་ཡོད་མི་དང་འབྲེལ་ཏེ་སྦེ་ཏེ་འགོ་འདྲེན་འཐབ་ནི་ཨིནམ་ལས་ས་གོ་གི་ཐད་ཁར་ལུ་ཏེ་མགྱོགས་པ་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྐྱེས་ལོ་5་ལས་11་གི་བར་ན་འབད་མི་ཨ་ལུ་ཚུ་ལུ་ཁབ་ཐེངས་དང་པ་འདི་སྤྱི་ཟླ་3་པའི་གི་སྤྱི་ཚེས་7་ལས་12་ཚུན་ཚོད་འགོ་འདྲེན་འཐབ་ཡོདཔ་ད་ཏེ་དེ་ཁར་ཨ་ལུ་97%་ལྷགཔ་ཅིག་ལུ་སྨན་ཁབ་རྐྱབ་ནུག། ཏེ་ཨ་ལུ་ཚུ་ལུ་ནད་གཞི་ཀོ་བིཌ་19་བཀག་ནི་གི་སྨན་ཁབ་འདི་ཡང་ཏེ་ཕའི་ཛར་རྐྱབ་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་ལུ་སྨན་ཁབ་འདི་གིས་ནད་འབུབ་བཀག་ནི་ནང་ལུ་ཕན་ཐོགས་ཡོདཔ་ལས་ཏེ་ཕམ་ཚུ་གིས་ཨ་ལུ་ཚུ་ལུ་སྨན་ཁབ་རྐྱབ་བཅུག་དགོཔ་འདི་ཁག་ཆེ་ཟེར་བཤད་ཅི། ཨིན་རུང་ལོ་5་མན་ཆད་འབད་མི་ཨ་ལུ་ཚུ་གི་དོན་ལུ་ཏེ་ད་ལྟོ་ཚུན་ཚོད་སྨན་ཁབ་རྐྱབ་ནི་འབད་འབདཝ་ར་མེདཔ་ཨིན་མས། འདས་པའི་ཉིན་ཞག་གཅིག་གི་ནང་འཁོད་རྒྱལ་ཁབ་ནང་ལུ་ཏེ་ནད་གཞི་ཀོ་བིཌ་19་ཐོབ་མི་1038་ཐོན་ནུག། ཏེ་ནད་གཞི་ཐོབ་མི་ཚུ་ཡང་མགར་ས་རྫོང་ཁག་མ་གཏོགས་ཏེ་གཞན་མི་རྫོང་ཁག་19་ཆ་མཉམ་ནང་ལུ་ནད་གཞི་འདི་ཐོབ་སྟེ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་ཐོབ་མི་མཐོ་ཤོས་ར་ཐིམ་ཕུག་རྫོང་ཁག་གི་ནང་ལས་343་ཐོན་མི་འདི་ཨིནམ་ད་ཏེ་དེ་གི་ཤུལ་ལས་ར་གསར་སྤང་ལས་201་བརྟག་དཔྱད་བྱུང་མི་འདི་ཨིན་མས། དེ་བཟུམ་སྦེ་མི་སྡེ་ནང་ལས་མཐོ་ཤོས་ར་ཏེ་ཐིམ་ཕུག་ལས་ 297 དང་དེ་གི་འོག་ལས་ར་ཏེ་གསར་སྤང་ལས་201ཐོན་མི་འདི་ཨིནམ་སྦེ་བཤད་ཅི། ཏེ་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་ནད་གཞི་དེ་ལས་བརྟེན་ཏེ་ཚབས་ཆེན་སྦེ་ན་མི་ནདཔ་18ལས་བརྒལ་མེད་ཟེར་བཤད་ཅི། ཏེ་དེ་དང་གཅིག་ཁར་རྒྱལ་ཁབ་ནང་ལུ་ནད་གཞི་ཐོབ་མི་གི་གྱངས་ཁ་འདི་29000ལྷགཔ་ཅིག་གུ་ལྷོད་དེ་ཡོད་རུང་ཏེ་ནདཔ་24000ལྷགཔ་ཅིག་ཏེ་ནད་གཞི་དེ་ལས་དྲག་སྟེ་ཡོདཔ་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་ད་རེས་ཟླཝ་གི་སྤྱི་ཚེས་18ལུ་ཏེ་མགར་ས་དང་སྤུ་ན་ཁ་ཏེ་གསར་སྤང་དང་ཀྲོང་གསར་དེ་ལས་དབང་འདུས་ཕོ་བྲང་རྫོང་ཁག་ལྔ་གི་སྤྱི་འོག་དགུ་གི་ནང་ལུ་ཏེ་ཚོགས་པ་གི་བཙག་འཐུ་འདི་ལོག་སྟེ་ར་འགོ་འདྲེན་འཐབ་ནི་ཨིན་མས། དེ་ཡང་ཏེ་སྤྱི་འོག་དེ་ཚུ་གི་ནང་ལུ་ན་ཧིང་སྤྱི་ཟླ་12པའི་གི་སྤྱི་ཚེས་22ལུ་ས་གནས་གཞུང་གི་བཙག་འཐུ་ཐེངས་གསུམ་པ་འགོ་འདྲེན་འཐབ་པའི་གི་སྐབས་ལུ་ཏེ་ཚོགས་པ་གི་འདེམས་ངོ་ཚུ་གིས་ཚོགས་རྒྱན་འདྲན་འདྲ་སྦེ་ཐོབ་སྟེ་ཏེ་རྒྱལ་ཕམ་ཕྱེ་མ་ཚུགས་པར་ལུས་ནི་དེ་གིས་ཨིན་མས། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་མགར་ས་རྫོང་ཁག་ནང་ལུ་ཏེ་ཚོགས་པ་གི་བཙག་འཐུ་འདི་ཁ་སྟོད་རྒེད་འོག་གི་མ་ཎི་སྤྱི་འོག་དང་ཏེ་ལུ་ན་ན་རྒེད་འོག་གི་ཤང་ཁྲ་ག་ཨོ་ཅེ་སྤྱི་འོག་གཉིས་ཀྱི་ནང་ལུ་ཨིན་ཟེར་བཤད་ཅི། དེ་ལས་སྤུ་ན་ཁ་ལུ་འབད་བ་ཅིན་དགོན་ཤར་རྒེད་འོག་གི་དྲག་ཤུགས་ཁ་སྤྱི་འོག་དང་ཏེ་སྟོད་ཝང་རྒེད་འོག་གི་རྟ་མི་དམ་ཆུ་ཐང་ཅིག་སྤྱི་འོག་ནང་ལུ་འགོ་འདྲེན་འཐབ་དགོ་ནི་ཨིནམ་མ་ཚད་གསར་སྤང་ལུ་ཡང་འཇིགས་མེད་ཆོས་གླིང་རྒེད་འོག་གི་ཏེ་ཁ་སྟོད་སྤྱི་འོག་དང་གསེར་གཞོང་རྒེད་འོག་གི་ཏེ་བར་གཞོང་སྤྱི་འོག་དེ་ལས་སྟ་རི་ཐང་རྒེད་འོག་གི་ཏེ་བཀྲ་ཤིས་ཆོས་གླིང་སྤྱི་འོག་ཚུ་ནང་ལུ་ཨིན་མས། དེ་བཟུམ་སྦེ་ཚོགས་པ་གི་བཙག་འཐུ་འདི་ཀྲོང་གསར་སྐོར་ཕུ་རྒེད་འོག་གི་ཏེ་སྐོར་ཕུ་སྟོད་སྤྱི་འོག་ནང་ལུ་ཡང་འགོ་འདྲེན་འཐབ་ནི་ཨིནམ་མ་ཚད་དབང་འདུས་ཕོ་བྲང་ལུ་ཡང་ཏེ་མགར་སའི་མཚོ་ཧོམ་རྒེད་འོག་གི་ཤིང་ཁྱུ་ཁ་སྟོད་སྤྱི་འོག་ནང་ལུ་ཏེ་འགོ་འདྲེན་འཐབ་ནི་སྦེ་འདུག། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་སྤྱི་འོག་དེ་ཚུ་གི་ནང་ལུ་ཏེ་བཙག་འཐུ་ལོག་འགོ་འདྲེན་འཐབ་པའི་གི་སྐབས་ལུ་འདེམས་ངོ་ཚུ་ཡང་དང་ཞག་ཏེ་བཙག་འཐུ་གི་ནང་ལུ་ཚོགས་རྒྱན་འདྲན་འདྲ་སྦེ་ཐོབ་མི་འདེམས་ངོ་རྐྱངམ་གཅིག་གིས་བཅའ་མར་གཏོགས་ཆོག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་ཚརཝ་དང་གཅིག་ཁར་ཏེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབ་ཞིནམ་ལས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་རྒྱལ་ཁབ་ཀྱི་ལྷོ་ཕྱོགས་ཁ་ཐུག་གི་ས་གནས་ཚུ་ནང་ལས་ཕར་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་རྒྱལ་ཁབ་ནང་འཁོད་ལུ་ཏེ་ལྷོ་ཕྱོགས་དང་ཤར་ལྷོ་ཁ་ཐུག་ལུ་ཏེ་ས་སྨུག་སྤུབ་སྟེ་ཆརཔ་རྐྱབ་ནི་བཟུམ་ཅིག་ཡོདཔ་མ་ཚད་ཏེ་གཞན་མི་ས་གནས་ཁག་ཚུ་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་འཕྲོ་མཐུད་དེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ནངས་པ་རང་ཟླ་གཉིས་པའི་གི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་སྨན་བཟོ་ནི་དང་བཏོན་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ཞིང་ཁར་སོན་བཏབ་ནི་ཏེ་ལཱ་འབད་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་དྲོ་པ་ཆུ་ཚོད་8དང་སྐར་མ་49ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་གཉིས་པའི་གི་ཚེས་2གཟའ་ཟླཝ་ལུ་ཡང་ཏེ་གཟའ་སྐར་འཕྲོད་སྦྱོར་ངནམ་ལས་ལོ་རྟགས་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རིག་གནས་ཡིག་རྩིས་ལྷབ་ནི་དང་ཁྱིམ་ཐོག་བཀབ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་སྡོད་གནས་སྤོ་ནི་ས་ཐག་རིང་སར་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཏེ་ཨིན་རུང་དྲོ་པ་ཆུ་ཚོད་9དང་སྐར་མ་37ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་གེ། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་གནམ་བཟང་ངན་དེ་ལས་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེམ་ཅིག་སྦེ་ཕུལ་ཚརཝ་ཨིན། གཞན་མི་ལས་རིམ་འདི་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་རིགས་ཁ་ལུ་ཌི་ཇེ་ཤེཌ་བཟོ་སྐྲུན་དང་མ་ཏང་ག་ལུ་ལྕགས་ཀྱི་རཝ་བསྒོར་ནི་དེ་ལས་བསམ་གྲུབ་ལྗོངས་མཁར་བརྒྱུད་འཕྲིན་བརྗེ་སོ་ཁང་གི་པི་སི་སི་པར་ཀིང་བཟོ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་14གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་གདུང་ཆོས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ཆ་སྒོ་www.tender.bt ནང་གཟིགས་ནི་དང་ཡང་ཅིན་17162638ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གི་ཡིག་ཚང་ཚུ་ལུ་སྒོ་ཕྱེ་མི་དང་འབྲེལ་གསོ་བའི་བསླབ་སྟོན་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་རྒྱལ་ཡོངས་ཀྱི་གནས་ཚད་ནང་ནད་ཡམས་ཀོ་བིཌ་19ཚད་འཛིན་གྱི་གནས་རིམ་གཉིས་པའི་སྒྲིག་གཞི་ཚུ་ལག་ལེན་འཐབ་ནི་འགོ་བཙུགས་མི་དང་འབྲེལ་འགྲུལ་གྱི་སྦེ་ཨ་རྟག་བཟུམ་སྦེ་ལས་སྣ་ཚུ་ལོག་འགོ་བཙུགསཔ་དང་གཅིག་ཁར་རྒྱལ་ཁབ་མཐའ་དབུས་མེད་པར་ཡིག་ཚང་ཚུ་ཡང་ལོག་སྒོ་ཕྱེ་སྟེ་ཡོདཔ་ལས་ཡིག་ཚང་དང་འབྲེལ་བའི་གསོ་བའི་བསླབ་སྟོན་ཚུ་གསོ་བའི་ལྷན་ཁག་གིས་བརྡ་བརྒྱུད་འབདཝ་ཨིན་མས། འཕྲོད་བསྟེན་ལུ་གཙོ་རིམ་སྒྲིག་དགོཔ་དེ་ཡང་ལས་བྱེདཔ་ཚུ་གི་ཉེན་སྲུང་དང་འཕྲོད་བསྟེན་དེ་གལ་ཆེ་ཤོས་ཅིག་ཨིནམ་ལས་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོད་པ་ཅིན་ཡིག་ཚང་ནང་འགྱོ་ནི་ལས་འཛེམ་སྟེ་དེ་འཕྲོ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ཀོ་བིཌ་19གི་བརྟག་དཔྱད་འབད་བར་འགྱོ་དགོཔ་དང་ཨ་རྟག་ར་ཁ་རས་ཚུ་ཚུལ་མཐུན་སྦེ་ལག་ལེན་འཐབ་དགོ་ཟེར་ཨིན་མས། དེ་ལས་ཁྱིམ་ནང་སྡོད་དེ་ལཱ་འབད་ནི་གདམ་ཁ་དང་གྲོགས་རམ་བྱིན་དགོ་པའི་མི་ངོམ་ཚུ་ཡང་དྲུང་འཚོ་གིས་ངོ་སྦྱོར་འབད་ཡོད་པའི་ནད་གཞི་ཡོད་པའི་མི་ངོམ་དང་ཨོམ་འཐུང་མི་ཨ་ལུའི་ཨའི་དེ་ལས་སྨན་ཁབ་མ་རྐྱབ་པའི་སྐྱེས་ལོ་4མན་ཆད་འབད་མི་ཨ་ལུའི་ཨའི་དང་ཡང་ཅིན་ཕ་ཡ་གཅིག་འབད་མི་ཨ་ལུའི་ཨ་པ་ཚུ་ཨིན་མས། གཙང་སྦྲ་སྟོན་ནི་ནང་གཙོ་རིམ་སྒྲིག་དགོཔ་དེ་ཡང་གཙང་སྦྲ་དང་ལྡན་པའི་ཡིག་ཚང་དེ་ལཱ་འབད་སའི་ས་གོ་ཉེན་སྲུང་དང་ལྡན་པའི་ཁར་བདེ་ཏོག་ཏོ་ཅིག་ཨིནམ་ལས་ཆུ་དང་གནག་ལེབ་བཏབ་སྟེ་འཕྲལ་འཕྲལ་ར་ལགཔ་ཆུ་འཁྱུ་ནི་དེ་འཕྲོ་མཐུད་དེ་ལག་ལེན་འཐབ་དགོཔ་དང་སྒོ་དང་སྒོ་འགྲིག་ཚུ་ཕྱེ་སྟེ་ཁང་མིག་ཚུ་ནང་རླུང་ཐལ་ཚུགསཔ་སྦེ་བཞག་དགོཔ། དེ་ལས་འཕྲལ་འཕྲལ་ར་ལགཔ་གིས་བདོག་པའི་ཅ་ཆས་འགྲིག་ཁྲི་དང་རྐང་ཁྲི་ཀམ་པིའུ་ཊར་གོ་ལའི་གཟུངས་དེ་ལས་འགྲུལ་འཕྲིན་ལ་སོགས་པ་ཚུ་གཙང་སེལ་འབད་དགོཔ་ཚུ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་BTAMF པེ་ནལསི་དང་Dummy Load, DG Cranking, BT Power Spares, BT Solar Panel དེ་ལས་BT Microsoft License ཚུ་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་བཞི་པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ཡིག་ཆ་ཚུ་སྤྱི་ཚེས་5གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཀོ་ཝིཌ་19ཐོབ་ཡོདཔ་སྦེ་བརྟག་དཔྱད་འགྱོ་མི་མི་ངོམ་ཚུ་ལུ་རང་སོའི་ཁྱིམ་ནང་ར་བཞུགས་སྡོད་དགོ་པའི་གསོ་བའི་ལྷན་ཁག་གིས་ཡང་ལས་ཡང་དུ་ཞུ་བ་འབད་དེ་ཡོད་རུང་མི་ངོམ་ལ་ལུ་ཅིག་གིས་རང་སོའི་ཁྱིམ་ནང་ལས་ཕྱི་ཁར་འཐོན་འགྱོ་དོ་ཡོདཔ་མ་ཚད་རྫོང་ཁག་གཞན་ཁར་ཡང་འགྲོ་འགྲུལ་འབད་དོ་ཡོད་པའི་སྙན་ཞུ་ཚུ་ལྷན་ཁག་ལུ་ལྷོད་དེ་ཡོདཔ་ཨིན། དེ་སྦེ་ཤེས་ཅི་མཐོང་ཅི་ར་འགྲོ་འགྲུལ་འབད་ནི་དེ་ནད་གཞི་རྒྱ་ཆེ་དྲགས་སྦེ་ཁྱབ་སྤེལ་འབད་ནིའི་ཉེན་ཁ་ཅན་གྱི་སྤྱོད་ལམ་ཅིག་ཨིན་མས། དེ་མ་ཚད་མི་ངོམ་ལ་ལུ་ཅིག་གིས་རྫོང་ཁག་གཞན་ཁར་ཞག་མ་སྡོད་པར་ཉིནམ་གཅིག་ནང་ར་ལོག་རང་སྡོད་སའི་རྫོང་ཁག་ནང་འོང་ནི་ཨིན་ཟེར་ཀོ་ཝིཌ་19བརྟག་དཔྱད་མ་འབད་བར་འགྲོ་འགྲུལ་འབད་བའི་མཐའ་མ་རྫོང་ཁག་གཞན་ཁར་ཞག་གཅིག་ཡང་ན་ཉིནམ་དག་པ་ཅིག་སྡོད་དོ་ཡོད་པའི་སྙན་ཞུ་ཚུ་ཡང་ལྷོད་དེ་ཡོདཔ་ཨིན། དེ་འབདཝ་ལས་རྫོང་ཁག་གཞན་ཁར་ཞག་སྡོད་ནི་ཨིན་པ་ཅིན་འགྲོ་འགྲུལ་མ་འབད་ཧེ་མ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ལས་ཀོ་ཝིཌ་19གི་བརྟག་དཔྱད་དེ་ངེས་པར་དུ་འབད་དགོ་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་མི་མང་ལུ་ཁྱབ་བསྒྲགས་དེ་ཡང་ཀོ་ཝིཌ་19དང་འབྲེལ་བའི་འགྲོ་འགྲུལ་གྱི་སྒྲིག་གཞི་ཚུ་དང་ཁྱིམ་ནང་སྦེ་བཞུགས་བཞག་གི་སྒྲིག་གཞི་ཚུ་ལས་འགལ་བ་ཅིན་ཉེས་བྱ་ཚུ་ཁྲིམས་ལུགས་ལྟར་བཀལ་ནི་ཟེར་ཞུཝ་ཨིན་མས། ང་བཅས་ར་ནད་ཡམས་བཀག་འཛིན་གྱི་གནས་རིམ་གཉིས་པ་དེ་དང་ལེན་འབད་བའི་ནམ་དུས་ནང་ལུ་མི་ངོམ་རེ་རེ་བཞིན་གྱིས་མི་ངོམ་རང་སོའི་དང་མི་སྡེའི་འགན་ཁུར་ཚུ་ཧྲིལ་བུམ་སྦེ་འབག་དགོཔ་དེ་ཧ་ཅང་གི་གལ་ཆེ་ཟེར་ཡང་བསྐྱར་དྲན་སྐུལ་འབདཝ་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གི་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གི་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1བཞག་དགོཔ་ད་ལྷག་པར་དུ་གློ་ཁོག་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་འདི་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་འདི་ཡང་ནད་འབུཔ་འདི་ནད་གཞི་ཡོད་མི་མི་གཅིག་གིས་གློ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། གསོ་བའི་ལྷན་ཁག་གིས་ཨོམ་འཐུང་མི་ཨ་ལུའི་ཨའི་ཚུ་ལུ་གསོ་བའི་བསླབ་སྟོན་གྱི་སྐོར་ལས་གསལ་བསྒྲགས་འབད་མི་ནང་ད་ཚུན་ཨའི་གི་ཨོམ་ནང་ཀོ་ཝིཌ་19གི་ནད་འབུཔ་ཚུ་ཡོད་པའི་སྒྲུབ་བྱེད་ཚུ་ག་ནི་ཡང་མེདཔ་ལས་ཨོམ་འཐུང་མི་ཨ་ལུའི་ཨའི་ཚུ་གིས་གཙང་སྦྲ་སྟོན་ཐོག་ལས་ཨ་ལུ་ལུ་ཨོམ་འཕྲོ་མཐུད་དེ་ར་བྱིན་དགོཔ་ཨིན་རུང་ཨ་ལུ་ལུ་ནད་འབུཔ་ཁྱབ་སྤེལ་འབད་ནི་འདི་ག་དེ་དྲག་དྲག་མར་ཕབ་འབད་ཐབས་ལུ་ཨོམ་འཐུང་མི་ཨ་ལུ་ཡོད་པའི་བཟའ་ཚང་ཚུ་ལུ་འོག་གི་གསོ་བའི་བསླབ་སྟོན་ཚུ་བརྡ་བརྒྱུད་འབདཝ་ཨིན་མས། དེ་ཡང་མི་འཛོམས་སར་འགྱོ་ནི་ལས་འཛེམ་དགོཔ་དང་ཚད་རིམས་ནད་རྟགས་ཡོད་པའི་མི་ཚུ་གི་སྦོ་ལོགས་ཁར་སྡོད་དེ་འབྲེལ་བ་འཐབ་ནི་ལས་འཛེམ་དགོཔ། ཨ་ལུ་ལུ་ཨོམ་མ་བྱིན་པའི་ཧེ་མ་ཆུ་དང་གནག་ལེབ་ལག་ལེན་འཐབ་སྟེ་ཁྱོད་རའི་ལགཔ་ཆུ་འཁྱུ་དགོཔ། ག་དེམ་ཅིག་སྦེ་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོདཔ་ཡང་ཅིན་ཁྱོད་ར་ཀོ་བིཌ་19་ཐོབ་ཡོད་པའི་མི་ངོམ་དང་ཐད་ཀར་དུ་འབྲེལ་བ་འཐབ་ཡོདཔ་སྦེ་ངོས་འཛིན་འབད་དེ་ཡོད་པ་ཅིན་ཨ་ལུ་ལུ་ཨོམ་བྱིནམ་ད་ཁ་རས་ལག་ལེན་འཐབ་དགོ། དེ་ལས་འཕྲལ་འཕྲལ་ར་ལགཔ་གིས་བདོ་བའི་ཕྱི་དངོས་ཚུ་དུས་རྒྱུན་དུ་ཕྱགས་ཏེ་གཙང་སེལ་འབད་དགོཔ་དང་ཨ་ལུ་ལུ་ལྟོ་མུ་སྟེ་བྱིན་ནི་མི་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གི་དུས་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་ཌམ་བར་s.galle@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.bt.bt ནང་གཟིགས་གནང་ཟེར་ཨིན་མས། ཐིམ་ཕུག་དཀར་སྦི་ས་ཆུ་དཀྱིལ་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་21དང་པར་སྐྲུན་ནང་12། ཚེམ་དྲུབ་ནང་12། འཐག་བཟོ་ནང་10དེ་ལས་ཚེམ་བཟོ་ནང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་61ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་4པའི་སྤྱི་ཚེས་12དང་13གྱི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་77332139དང་ཡང་ཅིན་1763135གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་463པ་དང་འཁྲིལ་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་སྐབས་ཚོགས་རྒྱན་གྱི་གྲུབ་འབྲས་འདྲ་མཉམ་ཐོབ་མི་གཤམ་འཁོད་ཀྱི་འདེམས་ཁོངས་ཚུ་ནང་སྤྱི་ཟླ་4པའི་སྤྱི་ཚེས་18ལུ་བཙག་འཐུ་ལོག་སྟེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་དུས་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་དབྱངས་ཅན.lhamo00849@bt.bt དང་manager.pemagasal@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.bt.bt ནང་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚལ་ལུང་ཁ་ལུ་སྣུམ་འཁོར་བཅུག་ཁང་བཙུགས་ནིའི་དོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་རྫོང་བདག་ལུ་བཙུགས་དགོཔ་དང་ས་གོ་བགོ་བཀྲམ་འདི་ཁ་རྗེ་གདམ་འཐུའི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་17947443གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་འོབས་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོབས་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོབས་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོབས་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དོན་ལུ་འགོ་དཔོན་སློབ་སྦྱོང་གི་དོན་ལུ་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བསྡོམས་ཀྱིས་ས་སྟོང་10ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་BSc ཇེ་ནེ་རལ་དང་ཨིན་ཕོར་མེ་ཤཱན་ཊེཀ་ནོ་ལོ་ཇི་ནང་མཐོ་རིམ་ཤེས་ཚད་ཡོད་པའི་ཁར་སྐྱེས་ལོ་19ལས་25འབད་མི་ཕོ་སྐྱེས་ཀྱི་དོན་ལུ་གཟུགས་རིང་ཚད་ཕིཊ་5དང་ཨིན་ཆི་6དེ་ལས་ཨམ་སྲུ་འབད་བ་ཅིན་ཕིཊ་5དང་ཨིན་ཆི་2འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.rbb.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་ངོ་སྤྲོད་ལག་ཁྱེར་ཨང་1.7120.0015.15 མི་ངོམ་ཀུན་དགའ་ལེགས་སྐྱིད་གཉིས་ཀྱི་བར་ན་རྩོད་ལྡན་སྐྱིན་འགྲུལ་གྱི་སྐོར་ལས་རྩོད་གཞི་ཐིམ་ཕུག་ཚོང་འབྲེལ་ཁྲིམས་ཀྱི་འདུན་སར་ཡོདཔ་བཞིན་དུ་ཁྲིམས་འདུན་ལས་ངོམ་ཀུན་དགའ་ལེགས་སྐྱིད་ཁོ་ར་སྒུག་སྟེ་བཀའ་འཁྲོལ་གནང་ཡོད་པའི་ཁར་འཛིན་བཟུང་བཀའ་འཁྲོལ་གནང་ཡོད་རུང་མི་ངོམ་ཁོ་ར་ཁྲིམས་སར་བཅར་ནི་མེདཔ་ལས་ངོམ་ཀུན་དགའ་ལེགས་སྐྱིད་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཉིན་གྲངས་10གྱི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོ་ཟེར་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ངོས་འཛིན་ཅན་གྱི་འབྲིང་རིམ་སློབ་གྲྭ་གོངམ་ཚུ་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་King's Scholarship ཟེར་མི་སློབ་གཉེར་གྲོགས་རམ་གཞི་བཙུགས་འབད་ཡི་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ལོ་ན་ཆུང་ཀུ་གི་སྒང་ལས་རང་གི་རྒྱུད་ལུ་རིག་རྩལ་གོང་འཕེལ་བཏང་ཞིནམ་ལས་ཞི་གཡོག་གི་ནང་ལུ་འཇོན་ཐབས་ཅན་སྦེ་བཟོ་ནི་གི་དོན་ལུ་དམིགས་ཏེ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་ཤེས་རིག་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། ཏེ་ང་བཅས་རའི་འཇིག་རྟེན་གྱི་ཁམས་ནང་ལུ་ཏེ་སྤྱིར་བཏང་ས་ཡི་འཇིགས་པ་ས་ཡོམ། དེ་ལས་ཆུ་ཡི་འཇིགས་པ་ཆུ་རུད། དེ་ལས་མེའི་འཇིགས་པ་ད་ཐམ་ཐེ་ཁ་བ་བྱུང་སྡོདཔ་མས། རླུང་གི་འཇིགས་པ་དེ་དང་འདྲ། ད་ཨ་ནི་ས་ཆུ་མེ་རླུང་གི་འབྱུང་བ་བཞིའི་འཇིགས་པ་བྱུང་ས་འདི་ཏེ་ནམ་མཁའ་སྟོང་པའི་གི་ནང་ལུ་ཨིན། ཨ་ནི་འབདཝ་ད་མདོར་བསྡུ་བ་ཅིན་འབྱུང་བ་ལྔ་ཡི་འཇིགས་པ་འདི་ཏེ་ང་བཅས་ར་ནཱ་འཇིག་རྟེན་གྱི་ཁམས་ནང་ལུ་ཏེ་བྱུང་ནི་ཨིན་པས་ཟེར། ད་ཨ་ནི་བཟློག་པའི་གི་ཏེ་ལྷག་པར་དུ་ང་བཅས་རའི་གི་འབྲུག་རྒྱལ་ཁབ་བཟུམ་ཅིག་འབད་རུང་ད་ས་ཡི་འཇིགས་པ་ས་ཡོམ་བཟུམ་ཅིག་བྱུང་སའི་གི་ས་གོ་ཅིག་སྦེ་ཏེ་ད་ཚན་རིག་གི་ཧོངས་ལས་ངོས་འཛིན་དེ་སྦེ་འབད་འདུག། ད་ཨ་ནི་འབདཝ་ད་ཏེ་བཟློག་ནི་གི་དོན་ལས་ཏེ་ཐོས་གྲོལ་རིགས་ལྔ་ཡུམ་དེ་དང་ཡུམ་ལྔ་ཡུམ་ལྔ་པོ་འདི་ཏེ་དེ་ལས་ད་ཕར་ས་སངས་རྒྱས་སྤྱན་མ། ཆུ་མཱ་མ་ཀི། མེ་གོས་དཀར་མ། རླུང་དམ་ཚིག་སྒྲོལ་མ། ནམ་མཁའ་དབྱིངས་ཀྱི་དབང་ཕྱུག་མ་འབདཝ་ད་ལུ་ཨ་ནི་ཡུམ་ལྔ་པོ་འདི་ལུ་ཏེ་ས་ཡི་གི་ཁམས་དག་པའི་རང་བཞིན་ས་སངས་རྒྱས་སྤྱན་མ་ལུ་གསོལཝ་བཏབ། ས་ཡི་འཇིགས་པ་མི་འབྱུང་བ། ཆུ་ཡི་གི་རང་བཞིན་ཆུ་ཁམས་ཏེ་དེ་ལས་མཱ་མ་ཀི་ལུ་གསོལཝ་བཏབ། ཆུ་ཡི་འཇིགས་པ་མི་འབྱུང་བའི་ཆེད་དུ། དེ་ལས་མེའི་རང་བཞིན་ཏེ་དེ་ལས་མི་བསྐྱོད་དཀར་མོ་དེ་ལུ་གསོལཝ་བཏབ་སྟེ་སྦེ་མེའི་འཇིགས་པ་མི་འབྱུང་བ། རླུང་གི་རང་བཞིན་ཏེ་དེ་ལས་རླུང་དམ་ཚིག་སྒྲོལ་མ། རླུང་ཁམས་ཀྱི་ཏེ་དེ་ལས་ངོ་བོ་དེ་རླུང་དམ་ཚིག་སྒྲོལ་མ་ཨིན། དེ་ལུ་གསོལཝ་བཏབ་སྟེ་སྦེ་ཏེ་རླུང་གི་འཇིགས་པ་མི་འབྱུང་བ། དེ་ལས་ནམ་མཁའ་དབྱིངས་ཀྱི་དབང་ཕྱུག་མ། ཏེ་ཨ་ནི་ཚུ་ལུ་གསོལཝ་བཏབ་སྟེ་སྦེ་ཏེ་འཇིག་རྟེན་གྱི་ཁམས་ནང་ཏེ་དུས་ནམ་དང་ནམ་ར་འབད་ས་ཅི་རུང་ཏེ་འབྱུང་བ་བཞིའི་འཇིགས་པ་འདི་ཏེ་མི་འབྱུང་ནི་དོན་ལུ་གསུང་ཆོག་འདི་དེ་སྦེ་གསུངས་ནུག། ཏེ་ད་མ་གཞི་ད་ལྟོ་ནཱ་གསུང་ཆོག་ནང་ལས་གསུངས་དོ་བཟུམ་སྦེ་འབད་བ་ཅིན་བཛྲ་རྡོ་རྗེ་ཐོད་ཕྲེང་རྩལ། ཆུ་ཁམས་རྡོ་རྗེ་མཱ་མ་ཀི། ཐུགས་རྗེ་ལྡན་པའི་བྱིན་རླབས་ཀྱིས། ཆུ་ཡི་འཇིགས་པ་བཟློག་ཏུ་གསོལ་ཟེར་གསུངས་བཞག་ནུག། ད་ཨ་ནི་གི་འགྲོས་བཟུམ་སྦེ་རེ་རེ་བཞིན་དུ་སྦྱར་ཏེ་སྦེ་ཏེ་དེ་ལས་འབྱུང་བ་ལྔ་ཡི་འཇིགས་པ་འདི་ཕར་ཏེ་དེ་ལས་བཟློག་ནི་གི་དོན་ལུ་སྐྱབས་རྗེ་རིན་པོ་ཆེ་གིས་ལྷག་པར་དུ་རྩལ་དུ་བཏོན་ཏེ་སྦེ་ཏེ་ད་ཨ་ནི་ད་ཉིནམ་རེ་རེ་བཞིན་དུ་དེ་གི་ཏེ་གྲངས་མང་རབས་ཅིག་བསགས་ཏེ་སྦེ་ཏེ་ང་བཅས་ཆ་ཁྱབ་ལུ་ཏེ་འཇིག་རྟེན་གྱི་ཁམས་ལུ་ཕན་པའི་གི་ཆེད་དུ་དེ་སྦེ་གསུངས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ང་བཅས་རའི་འབྱུང་བཞིའི་འཇིགས་པ་བཟློག་པའི་གི་འཕྲིན་བཅོལ་འདི་ཏེ་སྐྱབས་རྗེ་རིན་པོ་ཆེ་ཁོ་རའི་གི་ཏེ་དང་པ་ར་སོ་སོ་ཆོ་ག་འདི་སྐྱབས་རྗེ་རིན་པོ་ཆེ་ཁོ་རའི་གི་ཐུགས་ཀྱི་དགོངས་གཏེར་ཏེ་ད་ཟེར་བཏུབ་པས། ཨོ་རྒྱན་གུ་རུ་རིན་པོ་ཆེ་དང་ཞལ་མཇལ་ཏེ་སྦེ་གསུངས་གསུངསམ་ཏེ་ཟབ་མོ་དང་ལ་མ་ཟེར་ཞུ་བ་རེ་ཏེ་ང་ར་གིས་བལྟཝ་ད་འགལ་བ་མིན་འདུག་ཟེར་མནོཝ་མས། ད་ཨ་ནི་བཟུམ་གྱི་གསུང་ཆོག་བྱིན་རླབས་ཅན་འདི་ཏེ་ད་རུང་སྐྱབས་རྗེ་རིན་པོ་ཆེ་ཁོ་ར་གིས་ར་ཏེ་ཚོགས་ཀྱི་དབུ་བཞུགས་མཛད་དེ་སྦེ་ཏེ་ད་ལས་ཕར་ཉིནམ་ད་ད་རེས་གུ་རུ་ཐོད་ཕྲེང་རིགས་ལྔ་ཉིནམ་བདུན་དང་འདི་ནང་ལུ་ཉིནམ་རེ་རེ་བཞིན་དུ་ཏེ་དེ་ལས་ཏེ་གསུང་ཆོག་འདི་མ་ཆད་པར་གནང་སྟེ་ཡོད་ཟེར་ཞུ་ནི། ཏེ་དེ་ཉིནམ་རེ་ཚར་རེ་རེ་མེན་པར་ཏེ་ཚར་21ལ་སོགས་པ་བསགས་ཏེ་སྦེ་ཏེ་ད་རེས་སྐྱབས་རྗེ་ཁོ་ར་སྐུ་རྒས་པ་དང་ཐུགས་ཉམས་ཚོད་ལས་མ་གཟིགས་པར་ང་བཅས་ར་ནཱ་འཇིག་རྟེན་གྱི་ཁམས་ནང་ཨ་ནེམ་ཅིག་ཁར་ལུ་ཁག་ཆེ་དུས་ཚོད་ཨིན་པས། ཏེ་དེ་འབད་ནི་འདི་དེའི་སྐབས་སུ་མ་མཛད་པ་ཅིན་ཏེ་ང་བཅས་ར་དགོས་མཁོ་མེད་པའི་གི་སྐབས་བཟུམ་ཅིག། དེ་ལུ་ཏེ་དེ་ལས་ང་བཅས་ལུ་དེ་འབད་དེ་འབད་ས་ཅིག་རུང་དགོས་པ་དང་ཏེ་རྒྱུ་མཚན་གང་ཡང་མེད་པའི་གི་དེམ་བཟུམ་ཅིག་ཨིན་པ་ཅིན་ཏེ་དེ་ལས་ད་འཆལ་གཏམ་བཟུམ་སྦེ་འགྱོ་ནི་མེད་པ་ལགས། འབད་དགོ་པས་མིན་འདུག། ཏེ་དེ་སྦེ་མེན་པར་ཏེ་དང་པ་ར་ཆོས་ཟབ་མོ། གཉིས་པ་ཟེརཝ་ད་ལུ་བླ་མ་ཏེ་རུང་ སྤངས་རྟོགས་ཡོན་ཏན་དང་ལྡན་པའི་གི་བླ་མ་ད་ཟེར་རུང་བཏུབ་པས། དམ་པའི་ངང་ཚུལ་དགུ་ལྡན་གྱི་སྐྱེས་བུ་དམ་པ་ད་ཁོང་བཟུམ་སངས་རྒྱས་སྐུ་དངོས་ཏེ་གནམ་མེད་འཇིག་རྟེན་གྱི་ཁམས་ནང་ལུ་བྱོན་མ་ལཱ་ཁག་ཨིན་ལགས། ཏེ་ཨིན་རུང་ཨ་ནི་བཟུམ་ཅིག་ད་ལྟོ་ང་བཅས་ར་གི་ནང་ལུ་མདོ་སྡེ་བཀྲ་ཤིས་ཐང་ནང་ལུ་ཏེ་ཚོགས་ཀྱི་དབུ་བཞུགས་མཛད་སྦེ་ཏེ་གནང་ཡོདཔ་ད་ལུ་ད་འཇིག་རྟེན་གྱི་ཁམས་ག་ཏེ་ལུ་ཡང་ཏེ་འབྱུང་བཞིའི་འཇིགས་པ་འདི་ད་རང་བཞིན་མེད་པར་ཞི་འགྱོ་ཚུགས་ཟེར་ཏེ་དེ་སྦེ་ཞུ་ནི། ཨོཾ་ཨ་མ་ཎི་པདྨེ་ཧཱུྃ། གསོ་བའི་ལྷན་ཁག་གིས་ཨོམ་འཐུང་མི་ཨ་ལུའི་ཨའི་ཚུ་ལུ་གསོ་བའི་བསླབ་སྟོན་གྱི་སྐོར་ལས་གསལ་བསྒྲགས་འབད་མི་ནང་ད་ཚུན་ཨའི་གི་ཨོམ་ནང་ཀོ་བིཌ་19གི་ནད་འབུབ་ཚུ་ཡོད་པའི་གྲུབ་འབྲས་ཚུ་ག་ནི་ཡང་མེདཔ་ལས་ཨོམ་འཐུང་མི་ཨ་ལུའི་ཨའི་ཚུ་གིས་གཙང་སྦྲ་བསྟེན་ཐོག་ལས་ཨ་ལུ་ལུ་ཨོམ་འཕྲོ་མཐུད་དེ་ར་བྱིན་དགོཔ་ཨིན་རུང་ཨ་ལུ་ལུ་ནད་འབུབ་ཁྱབ་སྤེལ་འབད་ནི་དེ་ག་དེ་དྲག་དྲག་མར་ཕབ་འབད་ཐབས་ལུ་ཨོམ་འཐུང་མི་ཨ་ལུ་ཡོད་པའི་བཟའ་ཚང་ཚུ་ལུ་འོག་གི་གསོ་བའི་བསླབ་སྟོན་ཚུ་བརྡ་བརྒྱུད་འབདཝ་ཨིན་མས། དེ་ཡང་མི་འཛོམས་སར་འགྱོ་ནི་ལས་འཛེམ་དགོཔ་དང་ཚད་རིམས་ནད་རྟགས་ཡོད་པའི་མི་ཚུ་གི་སྦོ་ལོགས་ཁར་སྡོད་དེ་འབྲེལ་བ་འཐབ་ནི་ལས་འཛེམ་དགོཔ། ཨ་ལུ་ལུ་ཨོམ་མ་བྱིན་པའི་ཧེ་མ་ཆུ་དང་སྣང་ལེབ་ལག་ལེན་འཐབ་སྟེ་ཁྱོད་རའི་ལགཔ་འཁྱུ་བཅུག་དགོཔ། གལ་ཏེ་ཅིག་སྦེ་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོདཔ་ཡང་ཅིན་ཁྱོད་ར་ཀོ་བིཌ་19ཐོབ་ཡོད་པའི་མི་ངོམ་དང་ཐད་ཀར་དུ་འབྲེལ་བ་འཐབ་ཡོདཔ་སྦེ་ངོས་འཛིན་འབད་དེ་ཡོད་པ་ཅིན་ཨ་ལུ་ལུ་ཨོམ་བྱིནམ་ད་ཁ་རས་ལག་ལེན་འཐབ་དགོཔ། དེ་ལས་འཕྲལ་འཕྲལ་ར་ལགཔ་གིས་བདོ་བའི་ཕྱི་དངོས་ཚུ་དུས་རྒྱུན་དུ་ཕྱགས་ཏེ་གཙང་སེལ་འབད་དགོཔ་དང་ཨ་ལུ་ལུ་ལྟོ་མུ་སྟེ་བྱིན་ནི་མི་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གི་དུས་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་ dambar.s.ghale@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་གཟིགས་གནང་ཟེར་ཨིན་མས། ཐིམ་ཕུག་དཀར་སྦི་ས་ཆུ་དཀྱིལ་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་21དང་པ་ཏྲའི་ནང་12། ཚེམ་དྲུབ་ནང་12། འཐག་བཟོ་ནང་10དེ་ལས་ཚེམ་བཟོ་ནང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་61ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་4པའི་སྤྱི་ཚེས་12དང་13གྱི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་ 77332139དང་ཡང་ཅིན་ 1763135གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་463པ་དང་འཁྲིལ་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་སྐབས་ཚོགས་རྒྱན་གྱི་གྲུབ་འབྲས་འདྲ་མཉམ་ཐོབ་མི་གཤམ་འཁོད་ཀྱི་འདེམས་ཁོངས་ཚུ་ནང་སྤྱི་ཟླ་4པའི་སྤྱི་ཚེས་18ལུ་བཙག་འཐུ་ལོག་སྟེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་དུས་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་ yangchi.lhamo00849@bt.bt དང་ manager.pemagasal@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་ www.bt.bt ནང་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚལ་ལུང་ཁ་ལུ་སྣུམ་འཁོར་བཅུག་ཁང་བཙུགས་ནིའི་དོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་རྫོང་བདག་ལུ་བཙུགས་དགོཔ་དང་ས་གོ་བགོ་བཀྲམ་འདི་ཁག་ཆེ་གདམ་འཐུའི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་ 17947443གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63་ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022་ལོའི་དོན་ལུ་འགོ་དཔོན་སློབ་སྦྱོང་གི་དོན་ལུ་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བསྡོམས་ཀྱིས་ས་སྟོང་10་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་བི་ཨེསི་སི་ཇེ་ནེ་རལ་དང་ཨིན་ཕོར་མེ་ཤཱན་ཊེཀ་ནོ་ལོ་ཇི་ནང་མཐོ་རིམ་ཤེས་ཚད་ཡོད་པའི་ཁར་སྐྱེས་ལོ་19་ལས་25་འབད་མི་ཕོ་སྐྱེས་ཀྱི་དོན་ལུ་གཟུགས་རིང་ཚད་ཕིཊ་5་དང་ཨིནཆ་6་དེ་ལས་ཨམ་སྲུ་འབད་བ་ཅིན་ཕིཊ་5་དང་ཨིནཆ་2་འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4་པའི་སྤྱི་ཚེས་14་གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt་ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་ངོ་སྤྲོད་ལག་ཁྱེར་ཨང་10720-15-15 ཆ་མི་ངོམ་ཀུན་དགའ་ལེགས་སྐྱིད་གཉིས་ཀྱི་བར་ན་རྩོད་ལྡན་སྐྱིན་འགྲུལ་གྱི་སྐོར་ལས་རྩོད་གཞི་ཐིམ་ཕུག་ཚོང་འབྲེལ་ཁྲིམས་ཀྱི་འདུན་སར་ཡོདཔ་བཞིན་དུ་ཁྲིམས་འདུན་ལས་ངོམ་ཀུན་དགའ་ལེགས་སྐྱིད་ཁོ་ར་སྒུག་སྡོད་བཀའ་འཁྲོལ་གནང་ཡོད་པའི་ཁར་འཛིན་བཟུང་བཀའ་འཁྲོལ་གནང་ཡོད་རུང་མི་ངོམ་ཁོ་ར་ཁྲིམས་སར་བཅར་ནི་མེདཔ་ལས་ངོམ་ཀུན་དགའ་ལེགས་སྐྱིད་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཉིན་གྲངས་10་གྱི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོ་ཟེར་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ངོས་འཛིན་ཅན་གྱི་འབྲིང་རིམ་སློབ་གྲྭ་གོངམ་ཚུ་ནང་ལས་སློབ་རིམ་12་པ་མཐར་འཁྱོལ་མི་ཚུ་གི་དོན་ལུ་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གཞི་བཙུགས་འབད་ཡི་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་དེ་ཡང་ལོ་ན་ཆུང་ཀུ་གི་སྒང་ལས་རང་གི་རྒྱུད་ལུ་རིག་རྩལ་གོང་འཕེལ་བཏང་ཞིནམ་ལས་ཞི་གཡོག་གི་ནང་ལུ་འཇོན་ཐངས་ཅན་སྦེ་བཟོ་ནི་གི་དོན་ལུ་དམིགས་ཏེ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་ཤེས་རིག་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གིས་རི་ཁ་ལུ་ཌི་ཇི་ཤེཌ་བཟོ་སྐྲུན་དང་མ་ཏང་ག་ལུ་ལྕགས་ཀྱི་ར་བསྒོར་ནི་དེ་ལས་བསམ་གྲུབ་ལྗོངས་མཁར་བརྒྱུད་འཕྲིན་བརྗེ་སོར་ཁང་གི་པི་སི་སི་པར་ཀིང་བཟོ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4་པའི་སྤྱི་ཚེས་14་གི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15་གི་ཉིནམ་ཆུ་ཚོད་2་དང་སྐར་མ་30་ལུ་བསམ་གྲུབ་ལྗོངས་མཁར་དུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་གཟིགས་ནི་དང་ཡང་ཅིན་17162638་ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གི་ཡིག་ཚང་ཚུ་ལོག་སྒོ་ཕྱེ་མི་དང་འབྲེལ་གསོ་བའི་བསླབ་སྟོན་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་རྒྱལ་ཡོངས་ཀྱི་གནས་ཚད་ནང་ནད་ཡམས་ཀོ་བིཌ་19་ཚད་འཛིན་གྱི་གནས་རིམ་གཉིས་པའི་སྒྲིག་གཞི་ཚུ་ལག་ལེན་འཐབ་ནི་འགོ་བཙུགས་མི་དང་འབྲེལ་འགྲུལ་གྱི་སྦེ་ཨ་རྟག་བཟུམ་སྦེ་ལས་སྣ་ཚུ་ལོག་འགོ་བཙུགསཔ་དང་གཅིག་ཁར་རྒྱལ་ཁབ་མཐའ་དབུས་མེད་པར་ཡིག་ཚང་ཚུ་ཡང་ལོག་སྒོ་ཕྱེ་སྟེ་ཡོདཔ་ལས་ཡིག་ཚང་དང་འབྲེལ་བའི་གསོ་བའི་བསླབ་སྟོན་ཚུ་གསོ་བའི་ལྷན་ཁག་གིས་བརྡ་བརྒྱུད་འབདཝ་ཨིན་མས། འཕྲོད་བསྟེན་ལུ་གཙོ་རིམ་སྒྲིག་དགོཔ་དེ་ཡང་ལས་བྱེདཔ་ཚུ་གི་ཉེན་སྲུང་དང་འཕྲོད་བསྟེན་འདི་གལ་ཆེ་ཤོས་ཅིག་ཨིནམ་ལས་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོད་པ་ཅིན་ཡིག་ཚང་ནང་འགྱོ་ནི་ལས་འཛེམ་སྟེ་དེ་འཕྲོ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ཀོ་བིཌ་19་གི་བརྟག་དཔྱད་འབད་བར་འགྱོ་དགོཔ་དང་ཨ་རྟག་ར་ཁ་རས་ཚུ་ཚུལ་མཐུན་སྦེ་ལག་ལེན་འཐབ་དགོ་ཟེར་ཨིན་མས། དེ་ལས་ཁྱིམ་ནང་སྡོད་དེ་ལཱ་འབད་ནིའི་གདམ་ཁ་དང་གྲོགས་རམ་བྱིན་དགོ་པའི་མི་ངོམ་ཚུ་ཡང་དྲུང་འཚོ་གིས་ངོ་སྦྱོར་འབད་ཡོད་པའི་ནད་གཞི་ཡོད་པའི་མི་ངོམ་དང་ཨོམ་འཐུང་མི་ཨ་ལུའི་ཨའི་དེ་ལས་སྨན་ཁབ་མ་རྐྱབ་པའི་སྐྱེས་ལོ་4་མན་ཆད་འབད་མི་ཨ་ལུའི་ཨའི་དང་ཡང་ཅིན་ཕ་ཡ་གཅིག་འབད་མི་ཨ་ལུའི་ཨ་པ་ཚུ་ཨིན་མས། གཙང་སྦྲ་སྟོན་ནི་ནང་གཙོ་རིམ་སྒྲིག་དགོཔ་དེ་ཡང་གཙང་སྦྲ་དང་ལྡན་པའི་ཡིག་ཚང་དེ་ལཱ་འབད་སའི་ས་གོ་ཉེན་སྲུང་དང་ལྡན་པའི་ཁར་བདེ་ཏོག་ཏོ་ཅིག་ཨིནམ་ལས་ཆུ་དང་སྣ་ལེབ་བཏབ་སྟེ་འཕྲལ་འཕྲལ་ར་ལགཔ་འཁྱུ་འཁྱུ་ནི་དེ་འཕྲོ་མཐུད་དེ་ལག་ལེན་འཐབ་དགོཔ་དང་སྒོ་དང་སྒོ་དྲིལ་ཚུ་ཕྱེ་སྟེ་ཁང་མིག་ཚུ་ནང་རླུང་ཐལ་ཚུགསཔ་སྦེ་བཞག་དགོཔ། དེ་ལས་འཕྲལ་འཕྲལ་ར་ལགཔ་གིས་བདོག་པའི་ཅ་ཆས་འབྲི་ཁྲི་དང་རྐང་ཁྲི་ཀམ་པིའུ་ཊར་གོ་ལའི་གཟུངས་དེ་ལས་འགྲུལ་འཕྲིན་ལ་སོགས་པ་ཚུ་གཙང་སེལ་འབད་དགོཔ་ཚུ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བི་ཊི་ཨེ་ཨེམ་ཨེཕ་པེ་ནལསི་དང་ཌ་མི་ལོཌ་ཌི་ཇི་ཀྲེང་ཀིང་བི་ཊི་པ་ཝར་སི་པེརསི་བི་ཊི་སོ་ལར་པེ་ནལ་དེ་ལས་བི་ཊི་མའི་ཀོ་རོ་སོཕཊ་ལའི་སེནསི་ཚུ་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་4་པའི་སྤྱི་ཚེས་4་གི་ཕྱི་རུ་ཆུ་ཚོད་5་ཚུན་ཕར་འགྱངས་འབད་ཡོདཔ་ད་ཡིག་ཆ་ཚུ་སྤྱི་ཚེས་5་གི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཀོ་ཝིཌ་19་ཐོབ་ཡོདཔ་སྦེ་བརྟག་དཔྱད་འགྱོ་མི་མི་ངོམ་ཚུ་ལུ་རང་སོའི་ཁྱིམ་ནང་ར་གཟུགས་སྡོད་དགོ་པས་གསོ་བའི་ལྷན་ཁག་གིས་ཡང་ལས་ཡང་དུ་ཞུ་བ་འབད་དེ་ཡོད་རུང་མི་ངོམ་ལ་ལུ་ཅིག་གིས་རང་སོའི་ཁྱིམ་ནང་ལས་ཕྱི་ཁར་འཐོན་འགྱོ་དོ་ཡོདཔ་མ་ཚད་རྫོང་ཁག་གཞན་ཁར་ཡང་འགྲོ་འགྲུལ་འབད་དོ་ཡོད་པའི་སྙན་ཞུ་ཚུ་ལྷན་ཁག་ལུ་ལྷོད་དེ་ཡོདཔ་ཨིན། དེ་སྦེ་ཤེས་ཅི་མཐོང་ཅི་ར་འགྲོ་འགྲུལ་འབད་ནི་དེ་ནད་གཞི་རྒྱ་ཆེ་དྲགས་སྦེ་ཁྱབ་སྤེལ་འབད་ནིའི་ཉེན་ཁ་ཅན་གྱི་སྤྱོད་ལམ་ཅིག་ཨིན་མས། དེ་མ་ཚད་མི་ངོམ་ལ་ལུ་ཅིག་གིས་རྫོང་ཁག་གཞན་ཁར་ཞག་མ་སྡོད་པར་ཉིནམ་གཅིག་ནང་ར་ལོག་རང་སྡོད་སའི་རྫོང་ཁག་ནང་འོང་ནི་ཨིན་ཟེར་ཀོ་ཝིཌ་19་བརྟག་དཔྱད་མ་འབད་བར་འགྲོ་འགྲུལ་འབད་བའི་མཐའ་མར་རྫོང་ཁག་གཞན་ཁར་ཞག་གཅིག་ཡང་ན་ཉིནམ་དག་པ་ཅིག་སྡོད་དོ་ཡོད་པའི་སྙན་ཞུ་ཚུ་ཡང་ལྷོད་དེ་ཡོདཔ་ཨིན། དེ་འབདཝ་ལས་རྫོང་ཁག་གཞན་ཁར་ཞག་སྡོད་ནི་ཨིན་པ་ཅིན་འགྲོ་འགྲུལ་མ་འབད་བའི་ཧེ་མ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ལས་ཀོ་ཝིཌ་19་གི་བརྟག་དཔྱད་དེ་ངེས་པར་དུ་འབད་དགོ་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་མི་མང་ལུ་ཁྱབ་བསྒྲགས་དེ་ཡང་ཀོ་ཝིཌ་19་དང་འབྲེལ་བའི་འགྲོ་འགྲུལ་གྱི་སྒྲིག་གཞི་ཚུ་དང་ཁྱིམ་ནང་སྦེ་ཟུར་བཞག་གི་སྒྲིག་གཞི་ཚུ་ལས་འགལ་བ་ཅིན་ཉེས་བྱ་ཚུ་ཁྲིམས་ལུགས་ལྟར་བཀལ་ནི་ཟེར་ཞུཝ་ཨིན་མས། ང་བཅས་ར་ནད་ཡམས་བཀག་འཛིན་གྱི་གནས་རིམ་གཉིས་པ་དེ་དང་ལེན་འབད་བའི་ནམ་དུས་ནང་ལུ་མི་ངོམ་རེ་རེ་བཞིན་གྱིས་མི་ངོམ་རང་སོའི་དང་མི་སྡེའི་འགན་ཁུར་ཚུ་ཧྲིལ་བུམ་སྦེ་འབག་དགོཔ་དེ་ཧ་ཅང་གི་གལ་ཆེ་ཟེར་ཡང་བསྐྱར་དྲན་སྐུལ་འབདཝ་ཨིན་མས། མེའོ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130་ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250་ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གི་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གི་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1་བཞག་དགོཔ་ད་ལྷག་པར་དུ་ལོ་འཁོར་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་འདི་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་འདི་ཡང་ནད་འབུཔ་འདི་ནད་གཞི་ཡོད་མི་མི་གཅིག་གིས་བློ་སླབ་པའི་སྐབས་དང་ཡང་ཅིན་ལོ་འཁོརཝ་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། ང་བཅས་བ་འཇོ་ཐང་སློབ་གྲྭ་ཆེ་བའི་ཁ་ཐུག་ལས་སྐྱབས་རྗེ་མཆོག་ལུ་གུས་བཏུད་ཀྱི་གླུ་དབྱངས་ཅིག་ཕུལཝ་ཨིན། རྒྱལ་ཁབ་ནང་དུས་བསམ་བཞིན་བྱོན་པ་སྐལ་བ་བཟང་། ཕྱི་སྐུ་གཟུགས་གསེར་གྱི་ལྗོན་བཟང་ལུ། ནང་བསླབ་གསུམ་ནོར་བུའི་ཟས་བཟང་བརྒྱན། རྟེན་ཚུལ་ཁྲིམས་གཙང་མའི་དྲི་བཟང་གིས། ཁྱོན་ཡངས་པའི་ས་གསུམ་ཐམས་ཅད་གང་། སྐུ་ཚེ་རིང་བླ་མ་ལགས། སྐུ་ཚེ་རིང་བླ་མ་ལགས། ལྷ་ཨོ་རྒྱན་གུ་རུའི་དཔལ་ཡུལ་ན། མགོན་སྟོན་པའི་རྒྱལ་ཚབ་སྐྱབས་རྗེ་གིས། ཆོས་བསྟན་པ་ཡུན་རིང་གནས་ཐབས་ལུ། ས་མཐའ་དབུས་མེད་པར་ཞབས་ཀྱིས་བཅགས། སྐྱབས་བསྟན་པའི་བདག་པོ་ཆོས་ཀྱི་རྗེ། སྐུ་རྡོ་རྗེའི་ཁྲི་ལུ་ཕེབས་ལས་བཟུང་། མ་སེམས་ཅན་ཐར་ལམ་འདྲེན་ཐབས་ལུ། དུས་ཉིན་མཚན་མེད་པར་ཆོས་འཁོར་བསྐོར། འཕགས་སྐྱེ་ལྡན་འདུས་པ་རྒྱ་མཚོ་ཞབས་བརྟན་ངུར་སྨྲིག་རྒྱལ་མཚན་ཇི་སྙེད་བྱས། ཆོས་གསང་སྔགས་ཟབ་མོའི་འཁོར་ལོ་བསྐོར། འབྲུག་རྒྱལ་ཁབ་ཞི་བདེ་སྙན་གྲགས་རྒྱས། སྐུ་ཚེ་རིང་བླ་མ་ལགས། སྐུ་ཚེ་རིང་བླ་མ་ལགས། ཐུགས་རྗེ་ཀུན་ལ་སྙོམས་པའི་བཅོམ་ལྡན་འདས། སེམས་ཙམ་ཐུབ་པའི་ངན་འགྲོའི་སྡུག་བསྔལ་སེལ། དུས་གསུམ་གནས་སའི་སངས་རྒྱས་མིང་གི་ལྷ། བཻ་ཌཱུརྱའི་འོད་ལ་ཕྱག་འཚལ་ལོ། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཕྱི་རུ་ཆུ་ཚོད་7གྱི་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་སྨན་ཁབ་ཐེངས་གཉིས་པ་དེ་གཟའ་མིག་དམར་ལས་རྐྱབ་ནི་འགོ་བཙུགས་ནི་ཨིན་མས། ལྷོ་ཕྱོགས་རྫོང་ཁག་ཚུ་ནང་ལུ་སྡོད་མི་ཚུ་གིས་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་དང་ཉེན་ཁ་ཆུང་བའི་ས་གོ་ཚུ་གི་བར་ན་ལམ་ལུགས་ཅོག་འཐདཔ་བཟོ་དགོཔ་འདུག་ཟེར་ཨིན་མས། ན་ཧིང་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་གི་ནང་ལུ་ཚོགས་པ་གི་འདེམས་ངོ་ཚོགས་རྒྱན་དོན་ལྡན་སྦེ་ཐོབ་སྟེ་རྒྱལ་ཕམ་ཕྱེ་མ་ཚུགས་མི་ཚུ་ད་རེས་ཟླཝ་གི་སྤྱི་ཚེས་18ལུ་ལོག་སྟེ་ར་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་སྨན་ཁབ་ཐེངས་གཉིས་པ་དེ་གཟའ་མིག་དམར་ལས་འགོ་བཙུགས་ཏེ་གཟའ་ཟླཝ་ཚུན་ཚོད་རྐྱབ་ནི་ཨིན་མས། ཏེ་ལས་རིམ་དེ་གི་སྐབས་ལུ་ལོ་ཚད་དེ་ཁར་ལུ་འབད་མི་ཨ་ལུ་83,000་དེ་ཅིག་ལུ་སྨན་ཁབ་རྐྱབ་ཚུགས་པའི་རེ་བ་འདུག། གསོ་བའི་ལྷན་ཁག་དང་འཁྲིལ་བ་ཅིན་སྨན་ཁབ་ཀྱི་ལས་རིམ་དེ་ཡང་སྨན་ཁང་དང་རྫོང་ཁག་དེ་ལས་ཁྲོམ་སྡེ་ཚུ་གིས་འཆར་གཞི་བརྩམས་ཏེ་ཡོད་མི་དང་འཁྲིལ་ཏེ་འགོ་འདྲེན་འཐབ་ནི་ཨིནམ་ལས་ས་གོ་གི་ཐད་ཁར་མགྱོགས་པ་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ཁབ་ཐེངས་དང་པ་དེ་སྤྱི་ཟླ་3པའི་སྤྱི་ཚེས་7ལས་12ཚུན་ཚོད་འགོ་འདྲེན་འཐབ་ཡོདཔ་ད་དེ་སྒང་ཨ་ལུ་བརྒྱ་ཆ་97ལྷགཔ་ཅིག་ལུ་སྨན་ཁབ་རྐྱབ་ཚར་ནུག། ཨ་ལུ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་སྨན་ཁབ་དེ་ཡང་ཕའི་ཛར་སྨན་ཁབ་རྐྱབ་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་སྨན་ཁབ་དེ་གིས་ནད་འབུབ་བཀག་ནི་ནང་ཕན་ཐོགས་ཡོདཔ་ལས་ཕམ་ཚུ་གིས་ཨ་ལུ་ཚུ་ལུ་སྨན་ཁབ་རྐྱབ་བཅུག་དགོཔ་དེ་ཁག་ཆེ་ཟེར་བཤད་ཅི། ཨིན་རུང་ལོ་ལྔ་མན་ཆད་འབད་མི་ཨ་ལུ་ཚུ་གི་དོན་ལུ་ད་ལྟོ་ཚུན་ཚོད་སྨན་ཁབ་ཆ་གནས་འབད་འབདཝ་ར་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འདས་པའི་ཉིན་ཞག་གཅིག་ནང་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་1038་ཐོན་མི་འདི་བརྩིཝ་ད་ཏེ་ད་ལྟོ་ཚུན་ཚོད་མི་90000་ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོདཔ་སྦེ་སྙན་ཞུ་འབད་ནུག། ཏེ་ནད་གཞི་ཐོབ་མི་ཚུ་ཡང་མི་མང་ཤོས་ཅིག་ར་ཏེ་མི་སྡེ་ཚུ་ནང་ལས་ཨིནམ་ད་ད་རེས་ནད་གཞི་འདི་ལས་བརྟེན་ཏེ་ནདཔ་ཐོན་ཏེ་ཡོད་མི་18་ཡོདཔ་ཨིན་མས། ད་རེས་ནད་གཞི་ཐོབ་མི་ཚུ་ཡང་རྫོང་ཁག་19་ནང་ལས་ཨིནམ་ད་མཐོ་ཤོས་ར་ཐིམ་ཕུག་ལུ་343ཐོབ་ས་ལས་297་འདི་མི་སྡེ་ནང་ལས་དང་ལྷག་ལུས་ཚུ་ཧེ་མ་ལས་ནད་གཞི་ཐོབ་མི་དང་གཅིག་ཁར་འབྲེལ་བ་འཐབ་མི་དང་ནང་འཁོད་ལུ་རྒྱུན་འགྲུལ་འཐབ་མི་ཨིན་མས། དེ་ལས་གསར་སྤང་ལུ་མི་201་ལུ་ནད་གཞི་ཐོབ་ས་ལས་ཁོང་ག་ར་ནད་གཞི་འདི་མི་སྡེ་ནང་ལས་ཐོབ་ནུག། ཆུ་ཁ་ལུ་ནད་གཞི་ཐོབ་མི་90་ཐོན་ས་ལས་42་མི་སྡེ་ནང་ལས་དང་གཞན་མི་མང་ཤོས་ཅིག་ནང་འཁོད་རྒྱུན་འགྲུལ་འཐབ་མི་ཚུ་ཨིན་མས། དེ་བཟུམ་སྦེ་བསམ་རྩེ་ལུ་མི་90་ལུ་ནད་གཞི་ཐོབ་ཡོད་མི་ཚུ་ཡང་68་འདི་མི་སྡེ་ནང་ལས་དང་17་འབྲེལ་བ་ཡོད་མི་དེ་ལས་གསུམ་ཕྱི་ལས་འོང་མི་དང་གཉིས་རྒྱལ་ཁབ་ནང་འཁོད་ལུ་རྒྱུན་འགྲུལ་འཐབ་མི་ཚུ་ཨིནམ་སྦེ་བཤད་ཅི། ཏེ་མོང་སྒར་ལུ་ནད་གཞི་ཐོབ་མི་59་འབད་ས་ལས་56་མི་སྡེ་ནང་ལས་དང་གཞན་མི་ཚུ་འབྲེལ་བ་ཡོད་མི་དང་ནང་འཁོད་ལུ་རྒྱུན་འགྲུལ་འཐབ་མི་ཚུ་ཨིན་མས། དེ་ལས་ཀྲོང་གསར་ལུ་མི་50་ལུ་ནད་གཞི་ཐོབ་མི་ཚུ་ཡང་24་མི་སྡེ་ནང་ལས་དང་26་འདི་འབྲེལ་བ་ཡོད་མི་ཚུ་ཨིན་མས། བསམ་གྲུབ་ལྗོངས་མཁར་ལུ་མི་སྡེ་ནང་ལས་23་དང་འབྲེལ་བ་ཡོད་མི་22། དེ་ལས་ནང་འཁོད་རྒྱུན་འགྲུལ་འཐབ་མི་གསུམ་འབདཝ་ད་48་ལུ་ནད་གཞི་ཐོབ་སྟེ་འདུག། སྤ་རོ་ལུ་མི་44་ལུ་ནད་གཞི་ཐོབ་ས་ལས་43་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིན་མས། ཏེ་གཞལམ་སྒང་ལུ་མི་31་ལུ་ནད་གཞི་ཐོབ་ཡོདཔ་ད་དེ་ཚུ་ཡང་17་མི་སྡེ་ནང་ལས་དང་14་འདི་འབྲེལ་བ་ཡོད་མི་ཚུ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་ལུ་མི་སྡེ་ནང་ལས་14་དང་འབྲེལ་བ་ཡོད་མི་གཅིག་འབདཝ་ད་མི་15་ལུ་ནད་གཞི་ཐོབ་སྟེ་འདུག། བུམ་ཐང་ལུ་ནད་གཞི་ཐོབ་མི་13་འབད་ས་ལས་10་མི་སྡེ་ནང་ལས་དང་གསུམ་འདི་ཧེ་མ་ལས་ནད་གཞི་ཐོབ་མི་དང་གཅིག་ཁར་འབྲེལ་བ་ཡོད་མི་ཨིན་མས། དེ་ལས་དར་དཀར་ན་ལུ་མི་10་ལུ་ནད་གཞི་ཐོབ་མི་ནང་ལས་དགུ་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིནམ་སྦེ་བཤད་ཅི། ཏེ་བཀྲ་ཤིས་སྒང་ལུ་མི་སྡེ་ནང་ལས་དྲུག་དང་གཅིག་འབྲེལ་བ་ཡོད་མི་བརྩིཝ་ད་མི་བདུན་ལུ་ནད་གཞི་ཐོབ་ནུག། ཨིན་རུང་དབང་འདུས་ཕོ་བྲང་ལུ་ནད་གཞི་ཐོབ་མི་བདུན་ཐོན་ས་ལས་ག་ར་ནད་གཞི་ཐོབ་མི་ཚུ་དང་གཅིག་ཁར་འབྲེལ་བ་ཡོད་མི་ཚུ་ཨིན་མས། རྩི་རང་ལུ་ཧེ་མ་ལས་ནད་གཞི་ཐོབ་མི་ཚུ་དང་གཅིག་ཁར་འབྲེལ་བ་ཡོད་མི་གཅིག་དང་མི་སྡེ་ནང་ལས་བཞི་ལུ་ནད་གཞི་ཐོབ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ལྷུན་རྩེ་ལུ་ནད་གཞི་ཐོབ་མི་བཞི་འབད་ས་ལས་གསུམ་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིན་མས། ཏེ་བཀྲ་ཤིས་གཡང་རྩེ་ལུ་ཡང་མི་གསུམ་ལུ་ནད་གཞི་ཐོབ་ཡོདཔ་ད་དེ་ཡང་གཉིས་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིན་མས། ཨིན་རུང་ཧཱ་ལུ་ནད་གཞི་ཐོབ་མི་གཅིག་ལས་བརྒལ་མེདཔ་ད་དེ་ཡང་མི་སྡེ་ནང་ལས་ཐོབ་ཡོདཔ་སྦེ་བཀོད་ནུག། ད་རེས་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་ཐོབ་མི་མི་7800་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་སྡོད་མི་ཚུ་གིས་བཀོད་མི་ནང་ལུ་ཏེ་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ནང་ལས་ཉེན་ཁ་ཆུང་བའི་ས་གོ་ནང་ལུ་རྒྱུན་འགྲུལ་འཐབ་ད་ཉིནམ་བདུན་གྱི་རིང་ཟུར་སྡོད་དགོ་པའི་གི་ལམ་ལུགས་འདི་ཏེ་གཞུང་གིས་ཡངས་ཆག་བཏང་བའི་རེ་བ་ཡོདཔ་ཨིན་མས། དེ་ཡང་ཁོང་གིས་འབད་བ་ཅིན་ད་རེས་ནད་གཞི་ཀོ་བིཌ་19་འདི་ཏེ་རྫོང་ཁག་ག་ཏེ་ལུ་ཡང་ཁྱབ་སྟེ་ཡོདཔ་ལས་ལྷོ་ཕྱོགས་རྫོང་ཁག་རྐྱངམ་གཅིག་ཉེན་ཁ་ཆེ་བའི་གི་ས་གོ་ཨིནམ་སྦེ་ངོས་འཛིན་འབད་ནི་འདི་དོན་དག་ཅིག་མ་མཐོང་པས་ཟེར་བཤད་ཅི། གཞུང་གིས་གོ་རིམ་སྦེ་ཡངས་ཆག་བཏང་ནི་གི་ལཱ་འགོ་སྒྲིང་མི་དང་འབྲེལ་ད་རེས་ཀྱི་བདུན་ཕྲག་ནང་ལས་ཉེན་ཁ་ཆེ་བའི་ས་གོ་དང་ཉེན་ཁ་ཆུང་བའི་ས་གོ་གི་བར་ན་དེད་གཡོགཔ་ཚུ་གསོ་དགོ་པའི་ལམ་ལུགས་འདི་ཡངས་ཆག་བཏང་སྟེ་ཡོདཔ་ཨིན། ཏེ་སྒྲིག་གཞི་དེ་སྦེ་ཡངས་ཆག་བཏང་མི་འདི་གིས་དོ་འབག་མི་སྣུམ་འཁོར་གྱི་དེད་གཡོགཔ་ཚུ་ལུ་སྟབས་བདེ་ཏོག་ཏོ་འགྱོ་སྟེ་འདུག། འདི་ཡར་གིརིན་ཛོན་གྱི་དེད་གཡོགཔ་ཅིག་ཨིན། དེ་ལས་ང་བཅས་ཨ་ནི་སོ་ར་ཅན་གྱི་ཨ་ནི་གེཊ་ཨོ་པཱན་འབདཝ་ལས་འབདཝ་སྒང་ལས་ང་བཅས་ལུ་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། ག་ཅི་འབད་བ་ཅིན་ང་བཅས་ནཱ་འོང་ལོཌ་རྐྱབ། ཕྱི་རུ་འབད་རུང་འདྲ་ལོཌ་རྐྱབ་སྦེ་ནངས་པ་འབད་རུང་འདྲ་ཡར་འགྱོཝ་ད་ཀོ་རན་ཊིན་སྡོད་མ་དགོཔ་སྦེ་ཡར་སོ་ཡི། དེ་བཟུམ་སྦེ་དེད་གཡོགཔ་ཚུ་གི་ཨེན་ཊི་ཇེན་གྱི་བརྟག་དཔྱད་འདི་ཉིནམ་14་གི་རིང་ཆ་གནས་ཡོད་མི་འདི་གིས་ཡང་ཁོང་ཆ་ཁྱབ་ཕར་ཚུར་འགྱོ་ནི་ནང་ཕན་ཐོགས་བྱུང་སྟེ་འདུག། ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་སྡོད་མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཉིནམ་བདུན་གྱི་རིང་ཟུར་སྡོད་དགོ་པའི་ལམ་ལུགས་འདི་ཡང་ཡངས་ཆག་བཏང་དགོཔ་འདི་ནན་ཏན་ར་རན་ཏེ་ཡོད་ཟེར་བཤད་ཅི། དེད་གཡོགཔ་འདི་ཚུ་ཡར་དང་མར་བཏང་མི་སྒང་ལས་ཏེ་ག་ར་ཨིན་ནི་འདི་ནང་སླ་བསྲེ་རྐྱབ་སྟེ་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཡང་ཏེ་ད་གཞུང་གིས་མཛད་ཐབས་ཅིག་ཡོད་པ་ཅིན་ཨ་ནི་བདུན་ཕྲག་གཅིག་གི་ཟུར་བཞག་འདི་ཡང་མ་བཞག་པ་ཅིན་ཏེ་གནམ་མེད་ས་མེད་དགའ་ཏོག་ཏོ་འགྱོ་ནི་མས་ཟེར་ཞུ་དོ་ལགས། དོ་རུང་ཁོང་གིས་འབད་བ་ཅིན་ཐིམ་ཕུག་ལུ་ནད་གཞི་ཀོ་བིཌ་ཐོབ་མི་ལུ་བལྟ་བ་ཅིན་ཕུན་ཚོགས་གླིང་དང་ཐིམ་ཕུག་གི་བར་ན་ནད་འབུབ་ཀྱི་ཉེན་ཁ་འདི་ཅོག་ར་འཐདཔ་སྦེ་ཟེར་ཨིན་མས། དེ་བཟུམ་སྦེ་ཐིམ་ཕུག་གི་མི་ཚུ་ཨེན་ཊི་ཇེན་གྱི་བརྟག་དཔྱད་འབད་བའི་སྐབས་ནད་གཞི་མེདཔ་སྦེ་ཐོན་པ་ཅིན་འགྲོ་འགྲུལ་འཐབ་བཅུག་དོ་ཡོད་རུང་ཁོང་ཆ་ཁྱབ་ཉིནམ་བདུན་གྱི་རིང་ཁྱིམ་ནང་ལུ་ཟུར་སྡོད་དགོ་པས་ཟེར་ཨིན་མས། ཏེ་ཡར་ལས་མར་ཏེ་ག་ག་སྦེ་བཏང་ཏེ་ནཱ་ལས་ཡར་སྦེ་འགྱོ་མ་ཆོགཔ་འབདཝ་ད་ལུ་ཨ་ཙི་ཅིག་སེམས་མ་དགའ་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཡར་ལས་མར་འོང་དོ་བཟུམ་སྦེ་ནཱ་ལས་ཡར་ཏེ་ཨ་ནི་སྦེ་ར་བཏང་ད་པ་ཅིན་ཏེ་ང་བཅས་ཚོང་པ་ཅིག་འབད་ནི་དེ་གིས་ཚོང་རྐྱབ་མི་གི་ད་མི་ངོམ་ཅིག་འབད་ནི་དེ་གིས་ད་ང་བཅས་ལོ་གཉིས་ཟེར་མི་འདི་གནམ་མེད་ས་མེད་ཐོ་ཕོག་ཡི་ལགས། ཏེ་ཨ་ནི་འདི་ཡང་ཏེ་ད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་ཏེ་ང་ར་གིས་ཨ་ནི་ཅིག་བསམ་འཆར་ཞུ་ནི། ལཱ་ཁག་ཆེཝ་ཐོན་ཏེ་འགྱོ་དགོ་པ་ཅིན་ཉིནམ་བདུན་གྱི་རིང་ལུ་ཟུར་སྡོད་དགོ་པའི་སྒང་ལས་ཐོ་ཕོགཔ་མས། སྟབས་མ་བདེཝ་འདི་སྦོམ་སྦེ་ར་འདུག། གཞུང་གིས་ཀོ་བིཌ་ཀྱི་བརྟག་དཔྱད་འབད་ཞིནམ་ལས་འགྲོ་འགྲུལ་འཐབ་བཅུག་པ་ཅིན་སྟབས་བདེ་ནི་མས། ཨ་ནི་ནད་གཞི་འདི་མ་པ་ག་ར་རྫོང་ཁག་ནང་ཁྱབ་སོང་ནི་ཞུ་ནི་ལགས། མ་པ་ང་བཅས་ནཱ་བསམ་རྫོང་མཁར་ཕུན་ཚོགས་གླིང་དགེ་ལེགས་ཕུག་འབད་བ་ཅིན་ང་བཅས་ཉེན་ཁ་ཅན་གྱི་ས་གོ་ནང་ཨིན་མས་པ་ཨིན་ནི་ལགས། དེ་འབདཝ་ད་ཉེན་ཁ་ལས་ཉེན་ཁ་མེད་མི་ས་གོ་ནང་ཡང་ཐོན་སོང་ནུག་ཟེར་ཞུ་ནི་ལགས། མ་པ་མི་སྡེ་ནང་ལུ་ཟུར་བཞག་ཞག་བདུན་འདི་མེད་རུང་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཧའི་རིསཀ་མེན་པ་ཏེ་སྨོ་ལགས། ང་བཅས་ནཱ་སའུ་ཐརན་ཛོན་ནང་འབད་བ་ཅིན་ད་ང་བཅས་ཡར་ལོ་རིསཀ་ནང་འགྱོ་བ་ཅིན་ཏེ་ཧོམ་ཀོ་རན་ཊིན་སྡོད་དགོ་པས་མས། ཉིནམ་ལྔ་ཨེམ་ཅིག་མེན་ན། ཏེ་མ་པ་ཉིནམ་ལྔ་ཀོ་རན་ཊིན་སྡོད་དགོཔ་ཅིག་ཏེ་འདུག། ཏེ་པ་ནི་འདི་བཞག་དགོཔ་ཅིག་མིན་འདུག་ཟེར་ཚོར་བས། ང་བཅས་ཀྱིས་ད་ང་བཅས་འབད་བ་ཅིན་ང་བཅས་ཨོལ་རེ་ཌི་ཨ་ནི་ང་བཅས་RT-PCR ལུ་ཨ་ནི་ཅེཀ་རྐྱབ་སྦེ་ཨ་ནི་ད་རུང་མ་པ་བཏུབ་བཏུབ་བཟུམ་ཅིག་ཡང་འདུག། དོ་རུང་ཁོ་གིས་སླབ་མིའི་ནང་ཤུལ་མའི་བདུན་ཕྲག་ནང་ལས་ཕྱི་རྒྱལ་ལས་ལྷོད་མི་ཚུ་ཡང་ཟུར་བཞག་གི་མཐུན་རྐྱེན་ནང་ལུ་ཉིནམ་ལྔ་ལས་བརྒལ་སྡོད་མ་དགོ་པའི་སྒང་ལས་ཁོང་ཆ་ཁྱབ་ཉིནམ་བདུན་གྱི་རིང་ཟུར་སྡོད་དགོ་མི་འདི་དོན་དག་ཅིག་མིན་འདུག་ཟེར་ཨིན་མས། ཏེ་ཁྱད་རིག་བསླབ་སྟོན་སྡེ་ཚན་གྱི་འཐུས་མི་ཅིག་དང་འཁྲིལ་བ་ཅིན་རྒྱལ་སྤྱི་ལས་འོང་མི་ཚུ་གི་དོན་ལུ་ཟུར་བཞག་གི་གནས་ཡུན་མར་ཕབ་འབད་དེ་ཡོད་པའི་ལམ་ལུགས་འདི་ལག་ལེན་འཐབ་པའི་སྒང་ལས་ནང་འཁོད་རྒྱུན་འགྲུལ་འཐབ་མི་ཚུ་གི་དོན་ལས་ཡང་ཡང་ཆ་དུམ་གྲ་རེ་ཐོན་འོང་ཟེར་ཨིན་མས། ལུང་ཕྱོགས་ནང་ལས་ལྷོད་པའི་སྙན་ཞུ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། བུམ་ཐང་ལྕམ་མཁར་ཁྲོམ་ཁ་ལུ་ས་ཆ་གླ་ཁར་ལེན་སྡོད་མི་101 གིས་ཏེ་གཟའ་ལྷགཔ་གི་ཚེ་ས་ཆ་གླ་ཁར་བཏང་ནི་གི་གནས་ཡུན་འདི་ཡར་སེང་འབད་དགོ་པའི་རྫོང་ཁག་བདག་སྐྱོང་ལུ་ཡིག་ཐོག་ལུ་ཞུ་བ་འབད་དེ་འདུག། ཏེ་དེ་ཡང་རྫོང་ཁག་བདག་སྐྱོང་གིས་ཁོང་ཆ་ཁྱབ་ཁྲོམ་གསརཔ་གི་ས་གོ་ནང་ལུ་སང་ཕོད་སྤྱི་ཟླ་9 པའི་གི་སྤྱི་ཚེས་1 གི་ནང་འཁོད་སྤོ་དགོ་པའི་ཁྱབ་བསྒྲགས་སྤེལ་བའི་ཤུལ་ལུ་ཨིན་མས། ལྕམ་མཁར་ཁྲོམ་ཁ་ལས་ས་ཆ་གླ་ཁར་ལེན་ཏེ་སྡོད་མི་ཚུ་གིས་བཀོད་མི་ནང་ཁོང་ཆ་ཁྱབ་ཀྱིས་རྫོང་ཁག་གིས་ཁྱབ་བསྒྲགས་འབད་མི་ལུ་གུས་ཞབས་ཡོད་ཟེར་ཨིན་རུང་ད་རེས་དཔལ་འབྱོར་གྱི་གནས་སྟངས་ར་ལེགས་ཤོམ་མེདཔ་ལས་ཁྲོམ་གསརཔ་གི་ས་གོ་ནང་ལུ་ས་ཆ་ཉོ་ཞིནམ་ལས་ཁྱིམ་རྐྱབ་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་ཁོང་གིས་འབད་བ་ཅིན་ཁྲོམ་གསརཔ་གི་ས་གོ་ནང་ལུ་འཁོར་ལམ་དང་གློག་མེ་དེ་ལས་ཆུའི་ཡུར་བ་བཟུམ་གྱི་མཐུན་རྐྱེན་ཚུ་ཡང་སང་ཕོད་སྤྱི་ཟླ་9 པའི་ཞག་དུས་ཀྱི་ཧེ་མ་ལས་གཞི་བཙུགས་འབད་ཚར་དགོཔ་ཨིན་མས། ད་རེས་ནངས་པ་ཏེ་ནད་ཡམས་ཀོ་བིཌ་19 ལས་བརྟེན་ཏེ་གིས་སྦེ་ཏེ་ད་རེས་ཚོང་རྐྱབ་ནངས་པ་ཟ་ནི་མས་ཟེར་ཏེ་ག་དེ་འབད་ན་ཟེར་བའི་གི་ཏེ་དོགས་པ་སྦོམ་ཆགས་ཏེ་འདུག། ཏེ་དཀའ་ངལ་སེལ་ནི་གི་དོན་ལས་རྫོང་ཁག་ཁ་ཐུག་ལས་ཁྲོམ་ས་ཅིག་ཁོང་རང་གིས་ཏེ་གྲ་སྒྲིག་འབད་ཏེ་ཚུད་དེ་ཡོདཔ་ཨིན་མ་ཤེས། ཏེ་ང་བཅས་ཁ་ཐུག་ལས་ཏེ་ད་གྲ་སྒྲིག་འབད་ནི་གི་ས་གོ་ཅིག་ཏེ་མ་མཐོང་གནམ་མ་མཐོང་ཟེར་ཞུ་ནི་ལགས། ཧེ་མ་མོང་སྒར་ལུ་ཡང་ས་མཚམས་གནང་སྟེ་ཏེ་བྱེབ་ཤིང་ལས་མར་ཡང་དེ་སྦེ་གནང་ནི་འདུག། དགའ་བདེ་ཡང་དེ་སྦེ་འདུག། དབང་འདུས་ལུ་ཡང་དེ་སྦེ་གནང་ནི་འདུག། ང་བཅས་ལུ་ཡང་ས་མཚམས་གནང་འོང་མནོ་བའི་གི་རེ་བ་ཨིན། ང་བཅས་ཚོང་པ་དམངས་ཀྱིས་འབད་བ་ཅིན་ཏེ་གནང་ཐབས་མ་པ་ལས་ར་མིན་འདུག་ཟེར་བ་ཅིན་ད་རུང་ལོ་10 ཅིག་ཡར་སེང་རྐྱབ་སྟེ་གནང་བ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི། ད་སྤོ་འགྱོ་གི་ས་ང་བཅས་མ་པ་ད་ས་ཉོ་དགོ་པས་ལགས། ས་ཉོ་ད་ཉོ་མི་ཚུགས་ནི་མས། ད་ཁ་ཙ་ཁ་ཉིནམ་གི་ནོ་ཊི་ཕི་ཀེ་ཤཱན་ལྷོད་ཞིནམ་ལས་འདི་ད་ས་གོ་འདི་ཚུ་གནམ་མེད་ས་མེད་ད་ལོག་ཐབས་སྦེ་ཡར་འཛེགས་འགྱོ་ཞིནམ་ལས་ད་ཉོ་ནི་གི་འདི་མནོ་བསམ་ཡང་བཏང་མི་ཚུགས་པས། ད་ཁྱིམ་རྐྱབ་ཚོང་རྐྱབ་ནི་འདི་ག་དེ་སྦེ་ཟ་ན་ཟེར་བའི་ཅིག་ཚ་གྱང་གནམ་མེད་ས་མེད་ཕོག་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ཁྲོམ་འདི་ཁ་ལུ་ཚོང་ལས་བརྟེན་ཏེ་སྦེ་འཚོ་བ་སྐྱོང་སྡོད་མི་ལ་ལུ་ཅིག་ཚ་གྱང་སྦོམ་སྦེ་ར་ལང་དགོཔ་ཐོན་ཏེ་ཡོདཔ་མ་ཚད་ཁྱབ་བསྒྲགས་འདི་གིས་སྦེ་ཁོང་མང་ཤོས་ཅིག་ར་ག་ནི་ཡང་འབད་སའི་ལམ་མ་མཐོང་པར་ནཱ་སྡོད་དགོཔ་ཐོན་ཏེ་ཡོད་ཟེར་བཤད་ཅི། ད་ང་བཅས་ཀྱི་སྐྱིད་སྡུག་འདི་ནང་གཞུང་ཞབས་ཀྱིས་ར་གཟིགས་དགོ་ལགས། ང་བཅས་འགྱོ་སའི་ས་གོ་ག་ཏེ་མེད་ལགས། ཏེ་མི་ཚུ་གིས་ཞུ་བ་དེ་སྦེ་འབད་མི་དེ་ལུ་རྫོང་ཁག་བདག་སྐྱོང་གིས་ད་རེས་ག་ནི་ཡང་ཐག་མ་བཏོག་པར་ཡོད་རུང་གནས་ཚུལ་འབྱུང་ཁུངས་ཅིག་དང་འཁྲིལ་བ་ཅིན་ས་ཆ་གླ་ཁར་བཏང་ནི་གི་གནས་ཡུན་འདི་ཡར་སེང་འབད་མི་ཚུགས་འོང་ཟེར་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལུ་བཟུམ་སྦེ་ཁྲོམ་གསརཔ་གི་ས་གོ་ནང་ལུ་ས་ཆ་ཚུ་ཡང་བགོ་བཀྲམ་འབད་ནི་གི་འཆར་གཞི་མེདཔ་སྦེ་ཨིནམ་ལས་མི་ཚུ་གིས་བྱ་ལི་ཁ་དང་ལྕམ་མཁར་དེ་ལས་བདེ་སྐྱིད་གླིང་གི་ས་གོ་ནང་ལས་ས་ཆ་ཚུ་ཉོ་དགོཔ་སྦེ་ཨིན་མས། ཏེ་བདེ་སྐྱིད་གླིང་གི་ས་གོ་ནང་ལུ་གཞུང་ས་ཡོད་མི་མང་ཤོས་ཅིག་ར་དབང་འདུས་ཆོས་གླིང་སྨན་ཁང་རྒྱ་སྐྱེད་བཏང་ནི་དང་གཞན་མི་གཙུག་སྡེ་ཚུ་གི་སྒྲིང་ཁྱིམ་ཚུ་རྐྱབ་ནི་སྦེ་ངོས་འཛིན་འབད་དེ་ཡོདཔ་ཨིན་མས། ལྕམ་མཁར་ཁྲོམ་ཁ་ལུ་ད་རེས་རྫོང་ཁག་18ཀྱི་ནང་ལས་ཚོང་ཁང་བཙུགས་སྡོད་མི་200ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་ད་རེས་ཟླཝ་གི་སྤྱི་ཚེས་18ལུ་ཏེ་མགར་ས་དང་སྤུ་ན་ཁ་གསར་སྤང་དང་ཀྲོང་གསར་དེ་ལས་དབང་འདུས་ཕོ་བྲང་རྫོང་ཁག་ལྔ་གི་སྤྱི་འོག་དགུ་གི་ནང་ལུ་ཏེ་ཚོགས་པ་གི་བཙག་འཐུ་འདི་ལོག་སྟེ་ར་འགོ་འདྲེན་འཐབ་ནི་ཨིན་མས། དེ་ཡང་ཏེ་སྤྱི་འོག་དེ་ཚུ་གི་ནང་ལུ་ན་ཧིང་སྤྱི་ཟླ་12པའི་གི་སྤྱི་ཚེས་22ལུ་ས་གནས་གཞུང་གི་བཙག་འཐུ་ཐེངས་གསུམ་པ་འགོ་འདྲེན་འཐབ་པའི་སྐབས་ཚོགས་པ་གི་འདེམས་ངོ་ཚུ་གིས་ཏེ་ཚོགས་རྒྱན་འགྲན་བྲལ་སྦེ་ཐོབ་སྟེ་རྒྱལ་ཕམ་ཕྱེ་མ་ཚུགས་པར་ལུས་ནི་དེ་གིས་ཨིན་མས། ཏེ་བཙག་འཐུ་ལྷན་ཚོགས་དང་འཁྲིལཝ་ད་མགར་ས་རྫོང་ཁག་ནང་ལུ་ཏེ་ཚོགས་པ་གི་བཙག་འཐུ་འདི་ཁ་ཐུག་རྒེད་འོག་གི་མ་ཎི་སྤྱི་འོག་དང་ཏེ་ལུ་ན་ན་རྒེད་འོག་གི་ཤང་ཁྲེ་ག་ཝང་ཅེ་སྤྱི་འོག་གཉིས་ཀྱི་ནང་ལུ་ཨིན་ཟེར་བཤད་ཅི། དེ་ལས་སྤུ་ན་ཁ་ལུ་འབད་བ་ཅིན་ཏེ་དགོན་ཤར་རྒེད་འོག་གི་དྲག་ཤུགས་ཁ་སྤྱི་འོག་དང་ཏེ་ཏི་ཝང་རྒེད་འོག་གི་ཏ་མི་དམ་ཆུ་ཐང་ཅི་སྤྱི་འོག་ནང་ལུ་ཏེ་འགོ་འདྲེན་འཐབ་ནི་ཨིནམ་མ་ཚད་གསར་སྤང་ལུ་ཡང་ཏེ་འཇིགས་མེད་ཆོས་གླིང་རྒེད་འོག་གི་ཁ་ཐུག་སྤྱི་འོག་དང་ཏེ་གསེར་གཞོང་རྒེད་འོག་གི་བར་གཞུང་སྤྱི་འོག་དེ་ལས་སྟག་རི་ཐང་རྒེད་འོག་གི་བཀྲ་ཤིས་ཆོས་གླིང་སྤྱི་འོག་ཚུ་ནང་ལུ་ཨིན་མས། དེ་བཟུམ་སྦེ་ཚོགས་པ་གི་བཙག་འཐུ་འདི་ཏེ་ཀྲོང་གསར་སྐོར་ཕུ་རྒེད་འོག་གི་སྐོར་ཕུ་སྟོད་སྤྱི་འོག་ནང་ལུ་ཡང་འགོ་འདྲེན་འཐབ་ནི་ཨིནམ་མ་ཚད་དབང་འདུས་ཕོ་བྲང་ལུ་ཡང་ཏེ་མགར་ས་མཚོ་ཧོམ་རྒེད་འོག་གི་ཤིང་ཁྱུ་ཁ་སྟོད་སྤྱི་འོག་ནང་ལུ་ཡང་ཏེ་འགོ་འདྲེན་འཐབ་ནི་སྦེ་འདུག། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་སྤྱི་འོག་དེ་ཚུ་གི་ནང་ལུ་ཏེ་བཙག་འཐུ་ལོག་འགོ་འདྲེན་འཐབ་པའི་གི་སྐབས་ལུ་འདེམས་ངོ་ཚུ་ཡང་དང་ཞག་གི་བཙག་འཐུ་ནང་ལུ་ཏེ་ཚོགས་རྒྱན་འགྲན་བྲལ་སྦེ་ཐོབ་མི་འདེམས་ངོ་རྐྱངམ་གཅིག་གིས་བཅའ་མར་གཏོགས་ཆོག་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྐྱེས་ལོ་5ལས་11གི་བར་ན་འབད་མི་ཨ་ལོ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་སྨན་ཁབ་ཐེངས་གཉིས་པ་འདི་གཟའ་མིག་དམར་ལས་རྐྱབ་ནི་འགོ་བཙུགས་ནི་ཨིན་མས། ལྷོ་ཕྱོགས་རྫོང་ཁག་ཚུ་ནང་ལུ་སྡོད་མི་ཚུ་གིས་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་དང་ཉེན་ཁ་ཆུང་བའི་ས་གོ་ཚུ་གི་བར་ན་ལམ་ལུགས་ཅོག་འཐདཔ་བཟོ་དགོཔ་འདུག་ཟེར་བཤད་ཅི། ན་ཧིང་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་ནང་ལུ་ཚོགས་པ་གི་འདེམས་ངོ་ཚོགས་རྒྱན་འགྲན་བྲལ་ཐོབ་སྟེ་སྦེ་རྒྱལ་ཕམ་ཕྱེ་མ་ཚུགས་མི་ཚུ་ད་རེས་ཟླཝ་གི་སྤྱི་ཚེས་18ལུ་ལོག་སྟེ་ར་འགོ་འདྲེན་འཐབ་ནི་ཨིན་མས། ད་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་རྒྱལ་ཁབ་ཀྱི་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ཚུ་ནང་ལས་ཕར་གློག་སྐམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་ཏེ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོདཔ་ད་སྤྱི་ཚེས་3གྱི་ཚེ་ལས་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་རུང་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཕུལ་གེ། ནངས་པ་རང་ཟླ་དང་པའི་གི་གནམ་གང་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་བཟང་རུང་ཏེ་ཞག་དུས་ངན་པ་ཕོག་དོ་ཡོདཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཁྱིམ་ཐོག་བཀབ་ནི་དང་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། ཏེ་མཁའ་འགྲོའི་སྤྱོད་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་ཏེ་ནངས་པ་རང་ཟླ་གཉིས་པའི་གི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་དང་རིག་གནས་རྩིས་ལྷབ་ནི་ཏེ་ཡིག་ཚང་རྩིས་སྤྲོད་ལེན་འབད་ནི་རྟེན་འབྲེལ་བརྩི་ནི་སྡོད་གནས་སྤོ་ནི་དང་སྨན་བཟོ་ནི་དང་སྟོན་ནི་ཏེ་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ཞིང་ཁར་སོན་བཏབ་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་དང་ཏེ་དྲོ་པ་ཆུ་ཚོད་8དང་སྐར་མ་49ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་7གྱི་གནས་ཚུལ་བཅུད་དོན་འདི་དང་གནམ་བཟང་ངན་ཏེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་དེམ་ཅིག་སྦེ་ཕུལ་ཚརཝ་ཨིན། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་དེ་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ཏེ་ལས་རིམ་འཕྲོ་མཐུད་ནང་ལུ་ཏེ་རྒྱལ་ཡོངས་རོགས་ཆེད་གྲངས་རྩིས་འཛིན་སྐྱོང་དང་ཏེ་ཆུ་གནས་བཀག་ཐབས་ཀྱི་གནད་དོན་གྱི་ཐོག་ལུ་ཏེ་ལས་རིམ་ཅིག་ཕུལ་འོང་ཟེར་ན་ཟེར་ཞུ་གེ། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གིས་རི་ཁ་ལུ་ཌི་ཇི་ཤེཌ་བཟོ་སྐྲུན་དང་མ་ཏང་སྒང་ལུ་ལྕགས་སྐུད་ར་བསྒོར་ནི་དེ་ལས་བསམ་གྲུབ་ལྗོངས་མཁར་བརྒྱུད་འཕྲིན་བརྗེ་སོར་ཁང་གི་པི་སི་སི་པར་ཀིང་བཟོ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་14གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་ནི་དང་ཡང་ཅིན་17162638ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་ཡིག་ཚང་ཚུ་ལོག་སྒོ་ཕྱེ་མི་དང་འབྲེལ་གསོ་བའི་བསླབ་སྟོན་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་རྒྱལ་ཡོངས་ཀྱི་གནས་ཚད་ནང་ནད་ཡམས་ཀོ་བིཌ་19ཚད་འཛིན་གྱི་གནས་རིམ་གཉིས་པའི་སྒྲིག་གཞི་ཚུ་ལག་ལེན་འཐབ་ནི་འགོ་བཙུགས་མི་དང་འབྲེལ་འབྲུག་གིས་སྦེ་ཨ་རྟག་བཟུམ་སྦེ་ལས་སྣ་ཚུ་ལོག་འགོ་བཙུགསཔ་དང་གཅིག་ཁར་རྒྱལ་ཁབ་མཐའ་དབུས་མེད་པར་ཡིག་ཚང་ཚུ་ཡང་ལོག་སྒོ་ཕྱེ་སྟེ་ཡོདཔ་ལས་ཡིག་ཚང་དང་འབྲེལ་བའི་གསོ་བའི་བསླབ་སྟོན་ཚུ་གསོ་བའི་ལྷན་ཁག་གིས་བརྡ་བརྒྱུད་འབདཝ་ཨིན་མས། འཕྲོད་བསྟེན་ལུ་གཙོ་རིམ་སྒྲིག་དགོཔ་དེ་ཡང་ལས་བྱེདཔ་ཚུ་གི་ཉེན་སྲུང་དང་འཕྲོད་བསྟེན་འདི་གལ་ཆེ་ཤོས་ཅིག་ཨིནམ་ལས་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོད་པ་ཅིན་ཡིག་ཚང་ནང་འགྱོ་ནི་ལས་འཛེམ་སྟེ་དེ་འཕྲོ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ཀོ་བིཌ་19གི་བརྟག་དཔྱད་འབད་བར་འགྱོ་དགོཔ་དང་ཨ་རྟག་ར་ཁ་རས་ཚུ་ཚུལ་མཐུན་སྦེ་ལག་ལེན་འཐབ་དགོ་ཟེར་ཨིན་མས། དེ་ལས་ཁྱིམ་ནང་སྡོད་དེ་ལཱ་འབད་ནིའི་གདམ་ཁ་དང་གྲོགས་རམ་བྱིན་དགོ་པའི་མི་ངོམ་ཚུ་ཡང་དྲུང་འཚོ་གིས་ངོ་སྦྱོར་འབད་ཡོད་པའི་ནད་གཞི་ཡོད་པའི་མི་ངོམ་དང་ཨོམ་འཐུང་མི་ཨ་ལུའི་ཨའི་དེ་ལས་སྨན་ཁབ་མ་རྐྱབ་པའི་སྐྱེས་ལོ་4མན་ཆད་འབད་མི་ཨ་ལུའི་ཨའི་དང་ཡང་ཅིན་ཕ་ཡ་གཅིག་འབད་མི་ཨ་ལུའི་ཨ་པ་ཚུ་ཨིན་མས། གཙང་སྦྲ་སྟོན་ནི་ནང་གཙོ་རིམ་སྒྲིག་དགོཔ་དེ་ཡང་གཙང་སྦྲ་དང་ལྡན་པའི་ཡིག་ཚང་དེ་ལཱ་འབད་སའི་ས་གོ་ཉེན་སྲུང་དང་ལྡན་པའི་ཁར་བདེ་ཏོག་ཏོ་ཅིག་ཨིནམ་ལས་ཆུ་དང་སྣ་ལེབ་བཏབ་སྟེ་འཕྲལ་འཕྲལ་ར་ལགཔ་འཁྱུ་འཁྱུ་ནི་དེ་འཕྲོ་མཐུད་དེ་ལག་ལེན་འཐབ་དགོཔ་དང་སྒོ་དང་སྒོ་དྲིལ་ཚུ་ཕྱེ་སྟེ་ཁང་མིག་ཚུ་ནང་རླུང་ཐལ་ཚུགསཔ་སྦེ་བཞག་དགོཔ། དེ་ལས་འཕྲལ་འཕྲལ་ར་ལགཔ་གིས་བདོག་པའི་ཅ་ཆས་འབྲི་ཁྲི་དང་རྐང་ཁྲི་ཀམ་པིའུ་ཊར་གོ་ལའི་གཟུངས་དེ་ལས་འགྲུལ་འཕྲིན་ལ་སོགས་པ་ཚུ་གཙང་སེལ་འབད་དགོཔ་ཚུ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་བི་ཊི་ཨེ་ཨེམ་ཨེཕ་པེ་ནལསི་དང་ཌ་མི་ལོཌ་ཌི་ཇི་ཀྲེང་ཀིང་བི་ཊི་པ་ཝར་སི་པེརསི་བི་ཊི་སོ་ལར་པེ་ནལ་དེ་ལས་བི་ཊི་མའི་ཀོ་རོ་སོཕཊ་ལའི་སེནསི་ཚུ་གི་རིན་བསྡུར་བཙུགས་ཚེས་དེ་སྤྱི་ཟླ་4པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ཡིག་ཆ་ཚུ་སྤྱི་ཚེས་5གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཀོ་བིཌ་19ཐོབ་ཡོདཔ་སྦེ་བརྟག་དཔྱད་འགྱོ་མི་མི་ངོམ་ཚུ་ལུ་རང་སོའི་ཁྱིམ་ནང་ར་གཟུགས་སྡོད་དགོ་པའི་གསོ་བའི་ལྷན་ཁག་གིས་ཡང་ལས་ཡང་དུ་ཞུ་བ་འབད་དེ་ཡོད་རུང་མི་ངོམ་ལ་ལུ་ཅིག་གིས་རང་སོའི་ཁྱིམ་ནང་ལས་ཕྱི་ཁར་འཐོན་འགྱོ་དོ་ཡོདཔ་མ་ཚད་རྫོང་ཁག་གཞན་ཁར་ཡང་འགྲོ་འགྲུལ་འབད་དོ་ཡོད་པའི་སྙན་ཞུ་ཚུ་ལྷན་ཁག་ལུ་ལྷོད་དེ་ཡོདཔ་ཨིན། དེ་སྦེ་ཤེས་ཅི་མཐོང་ཅི་ར་འགྲོ་འགྲུལ་འབད་ནི་དེ་ནད་གཞི་རྒྱ་ཆེ་དྲགས་སྦེ་ཁྱབ་སྤེལ་འབད་ནིའི་ཉེན་ཁ་ཅན་གྱི་སྤྱོད་ལམ་ཅིག་ཨིན་མས། དེ་མ་ཚད་མི་ངོམ་ལ་ལུ་ཅིག་གིས་རྫོང་ཁག་གཞན་ཁར་ཞག་མ་སྡོད་པར་ཉིནམ་གཅིག་ནང་ར་ལོག་རང་སྡོད་སའི་རྫོང་ཁག་ནང་འོང་ནི་ཨིན་ཟེར་ཀོ་བིཌ་19བརྟག་དཔྱད་མ་འབད་བར་འགྲོ་འགྲུལ་འབད་བའི་མཐའ་མར་རྫོང་ཁག་གཞན་ཁར་ཞག་གཅིག་ཡང་ན་ཉིནམ་དག་པ་ཅིག་སྡོད་དོ་ཡོད་པའི་སྙན་ཞུ་ཚུ་ཡང་ལྷོད་དེ་ཡོདཔ་ཨིན། དེ་འབདཝ་ལས་རྫོང་ཁག་གཞན་ཁར་ཞག་སྡོད་ནི་ཨིན་པ་ཅིན་འགྲོ་འགྲུལ་མ་འབད་ཧེ་མ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ལས་ཀོ་བིཌ་19གི་བརྟག་དཔྱད་དེ་ངེས་པར་དུ་འབད་དགོ་པའི་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་མི་མང་ལུ་ཁྱབ་བསྒྲགས་དེ་ཡང་ཀོ་བིཌ་19དང་འབྲེལ་བའི་འགྲོ་འགྲུལ་གྱི་སྒྲིག་གཞི་ཚུ་དང་ཁྱིམ་ནང་སྦེ་ཟུར་བཞག་གི་སྒྲིག་གཞི་ཚུ་ལས་འགལ་བ་ཅིན་ཉེས་བྱ་ཚུ་ཁྲིམས་ལུགས་ལྟར་བཀལ་ནི་ཟེར་ཞུཝ་ཨིན་མས། ང་བཅས་ར་ནད་ཡམས་བཀག་འཛིན་གྱི་གནས་རིམ་གཉིས་པ་དེ་དང་ལེན་འབད་བའི་ནམ་དུས་ནང་ལུ་མི་ངོམ་རེ་རེ་བཞིན་གྱིས་མི་ངོམ་རང་སོའི་དང་མི་སྡེའི་འགན་ཁུར་ཚུ་ཧྲིལ་བུམ་སྦེ་འབག་དགོཔ་དེ་ཧ་ཅང་གི་གལ་ཆེ་ཟེར་ཡང་བསྐྱར་དྲན་སྐུལ་འབདཝ་ཨིན་མས། མེ་ཨོཊ་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེ་ཨོཊ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེ་ཨོཊ་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེ་ཨོཊ་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གིས་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གིས་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ ཉུང་ཤོས་ར་མི་ཊར་1་བཞག་དགོཔ་དང་ལྷག་པར་དུ་ལྟོ་ཁོམ་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་དེ་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་དེ་ཡང་ནད་འབུབ་འདི་ནད་གཞི་ཡོད་མི་མི་གཅིག་གིས་ལྟོ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། ལགས་སོ། ད་ནཱ་ལས་ཕར་ང་བཅས་ཀྱིས་འཕྲལ་གྱི་ལས་རིམ་ཕུལ་ནི་འགོ་བཙུགསཔ་དང་འབྲེལ་ཏེ་གིས་སྦེ་ལས་རིམ་གཟིགས་མི་ག་ར་ལུ་ཏེ་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རེས་ཀྱི་ང་བཅས་འཕྲལ་གྱི་ལས་རིམ་ནང་ལུ་ད་དོན་ཚན་འདི་ཨིནམ་འདྲཝ་ཅིག་འབད་བ་ཅིན་ད་ང་བཅས་རའི་གི་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་ཆོད་ནད་བཀག་ཐབས་ཀྱི་ཁ་ཐུག་ལས་སྦེ་འབད་ཞིནམ་ད་ད་མ་པ་ག་ར་གིས་མཁྱེན་གསལ་ཆེ། ཁ་ཙ་ཁ་ཉིནམ་ལས་ང་བཅས་ར་ཏེ་ད་ཟླ་བཞི་ནང་ལས་ཕར་ཏེ་ད་མི་མང་ལུ་གསལ་བསྒྲགས་འབད་དང་འབད་བཞིན་དུ་ཡོད། ཨིན་དེ་ར་འབད་དེ་འབད་ཟེར་ཅི་རུང་དོ་རུང་ནཱ་ལས་ཕར་ཏེ་ཁག་ཆེ་བའི་གི་གཏམ་དེ་ཡང་བསྐྱར་ཟེར་དོ་བཟུམ་སྦེ་ཏེ་མི་མང་ལུ་ཐུགས་ཀྱི་དྲན་གསོ་ཕུལ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཏེ་ད་འགོ་འདྲེན་འཐབ་སྟེ་སྦེ་ཕུལཝ་ཨིན་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ར་རྒྱལ་ཡོངས་རོ་ཁྱི་གྲངས་རྩིས་འཛིན་སྐྱོང་དང་ཆོད་ནད་བཀག་ཐབས་ཀྱི་ཁ་ཐུག་ལས་ད་ནངས་པ་ལས་འགོ་བཙུགས་ཏེ་གིས་སྦེ་འབད་ཞིནམ་ད་རྫོང་ཁག་20་གི་ནང་ལུ་ཏེ་ང་བཅས་ར་རོ་ཁྱི་ཏེ་སྤྱང་འཁྱམས་ཏེ་གིས་སྦེ་སྡོད་མི་ད་ཡོངས་གྲགས་ལུ་འབད་བ་ཅིན་སྤྱང་ཁྱི་ཟེར་འོང་པས། ཏེ་འདི་ཚུ་གཤག་བཅོས་འབད་ནི་གི་ལས་རིམ་འདི་ཏེ་ནངས་པ་ལས་འགོ་བཙུགས་ནི་ཨིན་པས་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནི་གཤག་བཅོས་འབད་ནི་གི་ལས་རིམ་འདི་ཚུ་ཏེ་ག་དེ་སྦེ་སྒྲིག་སྟེ་གིས་སྦེ་ཡོད་ག། ཏེ་འདི་ཚུ་རང་སོ་སོའི་གི་རྫོང་ཁག་ནང་ལས་ཕར་ཏེ་ལས་བགོ་འབད་དེ་ཡོད་མི་འདི་ང་བཅས་ར་མི་སེར་གྱིས་མཁྱེན་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་གནད་དོན་འདི་ནང་ལུ་ཏེ་འབྲེལ་བ་ཡོད་མི་དང་ནཱ་ང་རའི་གི་རྩ་བར་བཞུགས་མི་འདི་ཏེ་སྒོ་ནོར་གྱི་དྲུང་འཚོ་མཁས་དབང་ཀུན་ལེགས་རྡོ་རྗེ་ཁོ་ར་ར་ནཱ་བྱོན་ཏེ་གིས་སྦེ་ཡོད་ཟེར་ཞུ་ནི། དེ་ལས་འདི་དང་འདྲཝ་སྦེ་ཏེ་ད་ཁག་ཆེ་ཤོས་ཅིག་ད་རིས་ང་བཅས་རའི་རྒྱལ་ཁབ་ནང་ལུ་ཏེ་བདེ་སྲུང་ཚུ་གིས་ཏེ་ཕྱག་ཞུ་དང་ཞུ་བཞིན་དུ་ཡོདཔ་ག་ར་གིས་མཁྱེན། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཏེ་ད་རེས་ཀྱི་ཏེ་དམིགས་བསལ་གྱི་ལས་རིམ་འདི་ནང་ལུ་ཡང་ང་བཅས་ར་བདེ་སྲུང་གི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་འབད་དེ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་བདེ་སྲུང་གི་ཁ་ཐུག་ལས་ད་ང་བཅས་ར་རྒྱལ་ཡོངས་ཀྱི་བདེ་སྲུང་སྒོ་འབྱེད་ཏེ་སངས་རྒྱས་མཁའ་འགྲོ་ཁོ་ར་ཡང་ནཱ་བྱོན་ཏེ་གིས་སྦེ་ཡོད། ད་ཁོང་གཉིས་དང་གཅིག་ཁར་ནཱ་ལས་ཕར་ང་བཅས་ཀྱིས་ཏེ་ད་གྲོས་བསྡུར་འབད་དེ་གིས་སྦེ་ཕུལ་ནི་ཨིན་ཟེར་ཞུ་ནི། ལགས་སོ། ད་དང་པ་ང་བཅས་ར་ནཱ་མཁས་དབང་ཀུན་ལེགས་རྡོ་རྗེ་གི་ཁ་ཐུག་ལས་ད་རོ་ཁྱི་སྤྱང་ཁྱི་ཆ་ཁྱབ་གཤག་བཅོས་འབད་ནི་གི་ལས་རིམ་འདི་ད་ནངས་པ་ལས་རྫོང་ཁག་20་ནང་ལུ་འགོ་བཙུགས་ནི་ཟེརཝ་ད་ལུ་ཏེ་འདི་གི་ལས་བགོ་འདི་ཚུ་ག་དེ་སྦེ་སྒྲིག་སྟེ་ཡོད་ག། དང་པ་ཨ་ནི་ཅིག་ཏེ་འགོ་བཙུགས་གནང་པ་ཅིན་དེ་ལས་ནཱ་ལས་ཕར་ཏེ་རེ་རེ་བཞིན་དུ་ང་བཅས་དོགས་སེལ་ཕུལ་ཕུལ་སྦེ་འགྱོ་གེ་ཟེར། ལགས་སོ། ཨ་ནི་ཅིག་གསུང་བཀའ་དྲིན་གནང་། ལགས་སོ་ལགས། དང་པ་ར་ཏེ་ང་བཅས་རའི་ལས་རིམ་ཁ་ཐུག་ལས་ང་བཅས་འབྲུག་རྒྱང་བསྒྲགས་ལས་འཛིན་དང་ཏེ་ལྷག་པར་དུ་སློབ་དཔོན་ཀརྨ་ལུ་ང་བཅས་ལུ་ཨ་ནི་ད་རིས་ང་བཅས་རའི་གི་ལས་རིམ་འདི་གི་སྐོར་ལས་གསལ་ཏེ་ཞུ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་རིས་ང་བཅས་རའི་གི་སྐུ་མགྲོན་ད་རྒྱང་མཐོང་གཟིགས་བཞུགས་མི་ཆེ་འབྲིང་ཆུང་གསུམ་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ་ལགས། ད་ཨ་ནི་ལས་རིམ་འདི་ང་བཅས་ཀྱིས་འགོ་བཙུགས་ནི་སྦེ་ད་ཟླཝ་འབད་བ་ཅིན་ཟླཝ་བདུན་བརྒྱད་དེ་ཅིག་ཡར་སོ་ཡི་ཟེར་ཞུ་ནི་ལགས། ད་ང་བཅས་ཀྱིས་ནི་ནང་འཁོད་ལུ་ང་བཅས་ཀྱིས་སྦྱོང་བརྡར་འབད་དགོཔ་ལེ་ཤ་ཅིག་ར་ཐོན་ཡི་ལགས། ད་སྦྱོང་བརྡར་ཟེརཝ་ད་ལུ་ང་བཅས་རའི་གི་གཤག་བཅོས་འབད་མི་མས། ང་བཅས་རའི་སྒོ་ནོར་ལས་ཁུངས་དང་ཕྱག་ཞུ་མི་ཚུ། གཉིས་པ་ཟེརཝ་ད་ང་བཅས་རའི་གི་བདེ་སྲུང་དང་ག་ཅི་སྨོ་ཟེར་བ་ཅིན་ཨ་ནི་ལས་རིམ་འདི་ཏེ་ང་བཅས་ར་སྒོ་ནོར་ལས་ཁུངས་དང་ཏེ་བདེ་སྲུང་གཉིས་མཉམ་འབྲེལ་གྱི་ཐོག་ལས་འབད་ནི་འདི་གིས་ཏེ་བདེ་སྲུང་གྱངས་ཁ་འདི་འབོར་ཆེ་ཏོག་ཏོ་སྦེ་དགོ་ནི་འདི་གིས་ཏེ་ཨ་ནི་སྦྱོང་བརྡར་འབད་ཡི་ཟེར་ཞུ་ནི་ལགས། ཏེ་གཉིས་པ་ཟེརཝ་ད་ཏེ་ང་བཅས་མཁོ་ཆས་ལེ་ཤ་ཅིག་ར་སྒྲུབ་དགོ་པས་ལགས། ད་ཨ་ནི་ལས་རིམ་འདི་ང་བཅས་ར་གི་རྒྱལ་ཡོངས་ཀྱི་ལས་རིམ་ཅིག་ཨིནམ་ལས་བརྟེན་ཏེ་ཏེ་མ་པ་ཧེ་མ་ང་བཅས་པ་ཙམ་ད་རུང་རྫོང་ཁག་20་འདི་ ཐེངས་པོ་ཅིག་ལུ་འབད་ནི་གི་དཔའ་བཅམ་ཡི་ལགས། ཨ་ནི་འབདཝ་ད་ནི་གི་དོན་ལས་ཏེ་མཁོ་ཆས་འདི་མ་བཏུབ་བཏུབ་སྦེ་ལེ་ཤ་ཅིག་ར་སྒྲུབ་དགོ་པས། ཨ་ནི་འདི་ཏེ་ང་བཅས་ཟླཝ་བདུན་བརྒྱད་དེ་ཅིག་ཨ་ནི་གུ་ར་སྒུག་སོ་ཡི་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་བདེ་སྲུང་འགོ་བྱེད་སངས་རྒྱས་མཁའ་འགྲོ་གི་ཁ་ཐུག་ལས་ལགས། ད་ཨ་ནི་ང་བཅས་ར་རོ་ཁྱི་གཤག་བཅོས་འབད་ནི་གི་ལས་རིམ་འདི་ད་ལྟོ་ཚུན་ཚོད་ང་བཅས་ར་རྒྱལ་ཁབ་ནང་ལུ་ཏེ་འཕྲལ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 ་ར་ཏེ་ད་སེམས་ཡེངམ་ད་ཡེངམ་ད་ར་དོ་རུང་ཚར་རེ་ཏེ་གཤག་བཅོས་འབད་ནི་གི་ལས་རིམ་འདི་འགོ་འདྲེན་འཐབ། ཏེ་འདི་ཚུ་ང་བཅས་ཀྱི་ནང་ལས་ཏེ་ད་བརྡ་བརྒྱུད་ནང་ལས་ཕར་ཡང་ཁྱབ་སྤེལ་འབད་རྒྱང་བསྒྲགས་དང་རྒྱང་མཐོང་ནང་ལས་ཕར་ཡང་འཕྲལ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 ་བཏང་ནི་ཡོད་ལགས། ད་ད་རེས་ཀྱི་བཟུམ་ཅིག་འདྲ་ཅིག་འབད་བ་ཅིན་ད་འདི་ཚུ་ཡོདཔ་ཅིག་ཟླཝ་དྲུག་བདུན་དེ་ཅིག་གི་རིང་ལུ་སྦྱང་བ་འདི་ཚུ་མ་བཏུབ་བཏུབ་སྦེ་འབད། དེ་ལས་འདི་ནང་ལས་ཕར་ད་ང་བཅས་ར་རོ་ཁྱི་གྲངས་རྩིས་འདི་ཚུ་མ་བཏུབ་བཏུབ་སྦེ་རྐྱབ། དམིགས་བསལ་གྱི་ལས་རིམ་སྦེ་ར་ཏེ་ནངས་པ་ལས་འགོ་བཙུགས་ཏེ་གི་སྦེ་འབད་ནི་ཟེར་མི་ཅིག་གཞི་ག་ཅི་ལུ་བཞག་སྟེ་གི་སྦེ་འདི་ག་ཅི་གི་ཁེ་ཕན་ཅིག་ལུ་དམིགས་ཏེ་གི་སྦེ་དེ་སྦེ་ལས་འགུལ་འདི་བརྩམས་བརྩམསཔ་ཨིན་ན་ཟེར་ཨ་ནི་ཅིག་གསུང་གནང་། ལགས་བཀའ་དྲིན་ཆེ་ལགས། ད་ད་ལྟོ་ནཱ་ང་བཅས་ར་ད་ལས་རིམ་གྱི་འགོ་ཁྲིདཔ་གིས་ཞུ་དོ་བཟུམ་སྦེ་ལགས། ད་འདི་ཕྱག་ལཱ་འདི་ཧེ་མ་ཅིག་ཁ་ལས་གནང་གནང་མི་གི་ཏེ་ཕྱག་ལཱ་ཅིག་མས་ཟེར་ཞུ་ནི་ལགས། ཏེ་ཁྱོད་ར་གིས་གསུང་དོ་བཟུམ་སྦེ་ཏེ་འདི་ད་ལོ་བཅུ་ཕྲག་བཞི་དེ་ཅིག་ལྔ་དེ་ཅིག་གི་ཧེ་མ་ལས་ར་ཏེ་ཕྱག་ལཱ་འདི་གནང་སྟེ་ར་བཞུགས་ནུག་ཟེར་ཞུ་ནི་ལགས། ཏེ་འདི་ནང་ལུ་ཐབས་བྱུས་འདྲཝ་མ་འདྲཝ་ལེ་ཤ་བཏོན་ནུག། ཏེ་ད་ལྟོ་ར་རོགས་ཁྱད་ཆོས་ང་ཏོ་ལས་གསུང་ནི་འོང་། ཏེ་ད་རེས་ཀྱི་ད་དམིགས་བསལ་འདི་ཏེ་རྩ་བ་ར་ང་བཅས་ར་2009་ལས་ཚུན་ཚོད་ཏེ་ད་ཕྱི་ཁ་གི་ཁྱད་ཆོས་བཙུགས་ཞིནམ་ལས་ཏེ་ལཱ་འབད་ཐངས་འདི་ཨ་ཙི་ཅིག་མ་འདྲཝ་ཅིག་སྦེ་ར་མཛད་ནུག་ཟེར་ཞུ་ནི་ལགས། ཏེ་ཨིན་རུང་འདི་ནང་ལུ་ད་གཞུང་དང་བུང་གཉིས་ཆ་ར་ཁ་ཐུག་ལས་ཏེ་ད་མ་ལ་ལམ་སྦེ་ཏེ་ཐོབ་མ་ཚུགས་པའི་གི་ཏེ་ད་ཐང་ཅིག་ས་གོ་ཅིག་ཐོན་ཏེ་མེན་ན་ཟེར་མནོ་བསམ་མས་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ན་ཧིང་འབདཝ་ད་ཏེ་མངའ་བདག་རིན་པོ་ཆེ་གིས་ཏེ་འདི་ནང་ང་བཅས་ར་མི་སྡེ་ནང་གི་དཀའ་ངལ་སེལ་ཐབས་ཀྱི་བཀའ་ལེ་ཤ་གནང་མི་ནང་ལས་ཏེ་བཀའ་གཅིག་འདི་ཏེ་འདི་ནང་ང་བཅས་ར་མི་སྟོབས་ཀྱི་ཁ་ཐུག་ལས་ཏེ་འདི་ནང་ལས་རིམ་བཟོ་མི་ཁ་ཐུག་ལས་ཏེ་མི་སྟོབས་ཀྱི་རྒྱབ་སྐྱོར་གྱི་ཅིག་ཏེ་འདི་ནང་ཞུ་དགོཔ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ང་བཅས་ར་བདེ་སྲུངཔ་ཁས་བླངས་པ་འདི་ཚུ་གིས་འདི་ནང་ལུ་ཕྱག་ཞུ་ཚུགས་པ་ཅིན་ཟེར་ཏེ་ང་བཅས་བདེ་སྲུངཔ་ཆ་ཁྱབ་ལུ་ད་རུང་ཏེ་ཐེངས་གཅིག་ཏེ་རྒྱལ་ཡོངས་ཕྱག་ཞུ་ནི་གོ་སྐབས་ཅིག་དེ་སྦེ་བཀའ་གྲོས་ཡོད་ཟེར་ཞུ་ནི་ལགས། ཏེ་བཀའ་གྲོས་ཀྱི་ཤུལ་མ་ཏེ་ད་ང་བཅས་ར་ད་ཅི་ཁྱོད་ར་གིས་གསུང་དོ་བཟུམ་སྦེ་ལགས། ཏེ་རྒྱལ་ཁབ་ནང་ལུ་ལས་རིམ་འདི་ཏེ་ཧེ་མ་ཏེ་ད་འཆར་གཞི་དང་འཆར་དངུལ་དང་འཁྲིལ་ཏེ་སྦེ་ཏེ་རྫོང་ཁག་ནང་ལུ་འཆར་དངུལ་དང་འཁྲིལ་འཁྲིལ་གྱི་ཏེ་ལཱ་ཏེ་ད་རྫོང་ཁག་རེ་རེ་ནང་ལུ་ཨ་ཙི་རེ་ཨ་ཙི་རེ་ལས་རིམ་སྒྲིག་སྟེ་སྦེ་ཡར་སོང་པས་ལགས། ཏེ་ཨ་ནི་འབདཝ་ད་ང་བཅས་ཐེངས་གཅིག་ལུ་རྒྱལ་ཡོངས་ཀྱི་གནས་སྟངས་ཚར་གཅིག་གུ་སྦེ་ཏེ་ང་བཅས་ཀྱིས་མཛད་མ་ཚུགས་པས། ཏེ་འཆར་གཞི་འདི་ད་ད་རེས་མ་འདྲཝ་ཡོད་མི་འདི་ཅིག་ཏེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་འདི་ནང་ལུ་མི་སྟོབས་ཀྱི་རྒྱབ་སྐྱོར་རེ་ང་བཅས་ར་བདེ་སྲུངཔ་བཙུགས། ཏེ་བདེ་སྲུངཔ་ད་འདི་ནང་བཙུགསཔ་ད་ལུ་ཏེ་ང་བཅས་ར་འགན་དང་འཁྲིལ་ཏེ་གིས་སྦེ་ཏེ་འདི་ནང་ད་སྒོ་ནོར་གྱི་ཕྱོགས་ཡོན་ཏེ་ད་དཔེ་ཆ་རྒྱབ་ཁུངས་ཡོད་མི་མེད་ནི་འདི་གིས་ལགས། ཏེ་ཨ་ནི་ཤེས་ནི་དེ་ལས་ང་བཅས་ར་ཁྱད་ཆོས་ཆ་ཁྱབ་ཀྱི་དེ་ལུ་སྦྱོང་བརྡར་ཅིག་འདི་ནང་ཕུལ་འབད་ཞིནམ་ལས་ཏེ་ད་མ་འདྲཝ་འདི་ར་རྫོང་ཁག་ཁལ་གཅིག་ག་ར་ཚར་གཅིག་གུ་སྦེ། ཏེ་འདི་ནང་ང་བཅས་ར་སྒོ་ནོར་གྱི་འགོ་ཁྲིདཔ་སྦེ་བདེ་སྲུང་གི་རྒྱབ་སྐྱོར་འབད་ཁར་ལུ་མི་སྡེ་ཁ་ཐུག་ལས་རྒྱབ་སྐྱོར་འབད་དེ་སྦེ་ལགས། ལགས་བཀའ་དྲིན་ཆེ་ལགས། ད་ད་རུང་ནཱ་མཁས་དབང་གི་ཁ་ཐུག་ལས་ད་ནངས་པ་ལས་འགོ་བཙུགས་ཏེ་གིས་སྦེ་ད་རྫོང་ཁག་ཁལ་གཅིག་གི་ནང་ལུ་ད་རོ་ཁྱི་རྐྱང་ཁྱི་ཆ་ཁྱབ་དེ་སྦེ་གཤག་བཅོས་འབད་ནི་གི་ལས་རིམ་འགོ་བཙུགས་ནི་ཨིན་ཟེརཝ་ད་ད་རྫོང་ཁག་རྫོང་ཁག་ནང་ལས་ཕར་འདི་ལས་འགུལ་འདི་ག་དེ་སྦེ་སྒྲིག་སྟེ་གིས་སྦེ་ག་དེ་སྦེ་འབད་ནི་གི་འཆར་གཞི་ག་དེ་སྦེ་བརྩམས་ཏེ་ཡོདཔ་ཨིན་ན་འདི་ཅིག་གསལ་ཏོག་ཏོ་སྦེ་ར་ང་བཅས་མི་མང་གིས་མཁྱེན་དགོཔ་ཁག་ཆེ་ལགས། དམིགས་བསལ་གྱིས་ང་བཅས་ར་ད་རོ་ཁྱི་ཡོད་སའི་གི་ས་གོ་ནང་ལས་ཕར་སྡོད་མི་གི་མི་མང་གིས་མཁྱེན་དགོཔ་ཁག་ཆེ། ད་ཨ་ནི་འབདཝ་ད་ལས་འགུལ་འདི་ག་དེ་སྦེ་སྒྲིག་སྟེ་གིས་སྦེ་ཡོདཔ་ཨིན་ན། ད་མ་པ་གི་འདི་ད་སྦྱོང་བརྡར་དང་འདི་ཚུ་ཡང་སྤྲོད་དགོཔ་སྤྲོད་ཚར་ནུག། མཐུན་རྐྱེན་ཡང་ག་ར་ཆ་ཚང་སྦེ་ར་ཏེ་ཡོད་ཟེར་ཨིན་པས། ཏེ་ཨིནམ་ད་ལུ་ཕར་ས་གོ་ནང་ལུ་འབད་བའི་སྒང་ལས་འབད་ཆོག་ཆོག་ཅིག་མི་མཐོང་མས་པ་ལགས། ང་བཅས་ཀྱིས་བལྟ་སྟེ་གིས་སྦེ་འབདཝ་ད་རོ་ཁྱི་འདི་ཚུ་འབད་དེ་འབད་ཟེར་ཅི་རུང་འཇམ་ཏོང་ཏོ་སྦེ་བཟུང་མི་སྟེར། དེ་ལས་ཕར་ཏེ་འདི་འཕྲོ་ལས་ར་དེ་འབད་བའི་སྒང་ལས་ཏེ་ད་ཕར་གཤག་བཅོས་འབདཝ་ད་ཏེ་ད་དཀའ་ངལ་ག་དེ་སྦེ་ཡོདཔ་ཨིན་ན་ག་ར་གིས་མཁྱེན། ད་ཨ་ནི་འབདཝ་ད་འདི་ལས་འགུལ་ག་དེ་སྦེ་སྒྲིག་སྟེ་ཡོདཔ་ཨིན་ན་ཅིག། ལགས་ལགས་ལགས། ད་ང་བཅས་ཀྱི་ལས་འགུལ་འདི་གཞན་དེ་བཞིན་ད་ཅི་ང་གོང་ལས་ཞུ་དོ་བཟུམ་སྦེ་ལགས། ང་བཅས་ཀྱི་རྫོང་ཁག་ཁལ་གཅིག་འདི་སྟབས་གཅིག་ལུ་སྦེ་འབད་ནི་གི་འཆར་གཞི་ཨིན་ལགས། ཨིན་རུང་ཏེ་ད་ད་རེས་ནངས་པ་ང་བཅས་ར་གི་ནད་ཡམས་ཀོ་བིཌ་འདི་ལས་བརྟེན་ཏེ་ང་བཅས་ལུ་ཨ་ཙི་ཅིག་དཀའ་ངལ་བྱུང་ཡི་ཟེར་ཞུ་ནི་ལགས། ཨ་ནི་འབདཝ་ད་དཀའ་ངལ་འདི་ད་ནད་གཞི་འདི་ཐོན་ཐོནམ་ས་འདི་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་འཆར་གཞི་འདི་ཨ་ཙི་ཅིག་བསྒྱུར་བཅོས་རྐྱབ་དགོཔ་ཐོན་ཅི་ལགས། ད་བསྒྱུར་བཅོས་རྐྱབ་ད་ལུ་ཏེ་དང་ད་ནངས་པ་ལས་འགོ་བཟུང་སྟེ་མ་པ་ར་རྫོང་ཁག་ཁལ་གཅིག་ནང་འབད་འོང་ལགས། ཨིན་རུང་རྫོང་ཁག་11་ནང་ང་བཅས་ཀྱི་ད་རོགས་ཁོང་རའི་གི་ཕར་གྱི་རོ་ཁྱི་གྲངས་རྩིས་ཅིག་འབད་ཡོད་པ་ལགས། ང་བཅས་རྒྱལ་ཡོངས་གྲངས་རྩིས་དང་ཞག་དབྱིན་ཟླ་12་པའི་གི་དབྱིན་ཚེས་27་ལུ་ལགས། ཨ་ནི་འབད་བའི་གི་གྱངས་ཁ་འདི་ར་འཁྲིལ་ཏེ་ང་བཅས་ཀྱི་ད་ཀི་ལི་ནིཀ་ཟེར་སླབ་མི་སྡེ་ཚན་ལགས། ད་རྫོང་ཁག་གཅིག་ནང་སྡེ་ཚན་ག་དེ་ཅིག་དགོཔ་ཨིན་ན། རོ་ཁྱི་འདི་ང་བཅས་རྒེད་འོག་རྒེད་འོག་སྦེ་ཤེས་པ་ལགས། ཨ་ནི་འབད་ནི་འདི་གིས་ཨ་ནི་ང་བཅས་རོ་ཁྱི་གི་གྱངས་ཁ་ར་བརྟེན་ཏེ་ཏེ་ང་བཅས་ཀྱི་ཡར་རྫོང་ཁག་11་ནང་སྡེ་ཚན་ག་དེ་ཅིག་བཙུགས་ནུག་ཟེར་བ་ཅིན་37་བཙུགས་ཅི་ལགས། རྫོང་ཁག་རེ་རེ་ནང་ལུ་ལགས། མེན་ལགས། རྫོང་ཁག་11་ནང་ལགས། ཨེ་ལགས། 11་ནང་དེ་ནས་རྫོང་ཁག་དགུ་འདི་ ཏེ་ག་སྨོ་ཟེར་བ་ཅིན་ཨ་ནི་རྒྱལ་ཡོངས་ཀྱི་སྦེ་འབད་ནི་ནི་སྦེ་ཏེ་ང་བཅས་མར་རྫོང་ཁག་དགུ་ཡོད་པས་ལགས། ད་ཨ་ནི་ང་གིས་ཤེས་ཏེ་ཞུ་བ་ཅིན་ཏེ་ཕར་བསམ་སྐྱིད་ཆུ་ཁ་དར་དཀར་ན་ཏེ་དབང་འདུས་ཕོ་བྲང་ར་སྤུ་ན་ཁ་ཡང་ནཱ་ཚུད་དེ་ཡོད་ལགས། ཨ་ནི་ང་བཅས་འཆར་གཞི་བསྒྱུར་བཅོས་རྐྱབ་དགོ་ཨ་ནི་ནད་ཡམས་ནང་ཚུད་དེ་ཏེ་ནཱ་ཕར་འགྱོ་སྒང་ལས་གཞལམ་སྒང་གསར་སྤང་ཏེ་ཨ་ནི་ལས་པདྨ་དགའ་ཚལ་ཏེ་བསམ་རྫོང་ཁག་ལགས། ཨ་ནི་ཅིག་འདི་རྫོང་ཁག་དགུ་ད་ལྟོ་ནད་ཡམས་འདི་ང་བཅས་བསྟུན་ལས་བཞག་ཡི་ལགས། ཨ་ནི་ཨ་ནཱ་ལུ་རྫོང་ཁག་རེ་རེ་ནང་ང་བཅས་སྡེ་ཚན་རེ་རེ་བཙུགས་དོ་ལགས། ཨིན་རུང་སྡེ་ཚན་རེ་རེ་འབད་སྒང་ལས་ཏེ་བསྡོམས་ཏེ་སྡེ་ཚན་46བཙུགས་དོ་ལགས། ད་ཨ་ནཱ་ལུ་ང་བཅས་རའི་མི་སྟོབས་ག་དེ་ཅིག་འགྱོཝ་སྨོ་ཟེར་བ་ཅིན་ལགས། ད་སྒོ་ནོར་ལས་ཁུངས་ནང་ལས་ཡོདཔ་ཅིག་400དེ་ཅིག་འགྱོཝ་མས་ལགས། མི་གྲངས་400དེ་ མི་གྲངས་འོང་ལགས། ཏེ་རོགས་བདེ་སྲུང་ཁ་ཐུག་ལས་ག་སྨོ་ཟེར་བ་ཅིན་བདེ་སྲུང་ཡང་ང་བཅས་ཀྱིས་ཨ་ནི་གཤག་བཅོས་འབད་མི་ར་འཁྲིལ་ཏེ་ང་བཅས་ཀྱིས་བདེ་སྲུང་བཙུགས་ཏེ་ཡོདཔ་ལགས། ཡོདཔ་ཅིག་1400དེ་ཅིག་འགྱོ་ནི་མས་ལགས། ཨ་ནི་འབད་སྒང་ལས་ཏེ་ད་དཔེ་སྦེ་ཞུ་བ་ཅིན་ལགས། བཀྲ་ཤིས་སྒང་རྫོང་ཁག་འདི་སྦོམ་ཏེ་ནི་རོ་ཁྱི་མངམ་འདུག་ལགས། ཏེ་ནི་ནཱ་ལུ་ང་བཅས་ཀྱི་སྡེ་ཚན་སྦེ་བརྩི་བ་ཅིན་སྡེ་ཚན་བརྒྱད་ཡོད་ཟེར་ཞུ་ནི་ལགས། དེ་བཟུམ་སྦེ་མགར་ས་མས་ལགས། མགར་ས་འདི་རྫོང་ཁག་འདི་ར་སྦོམ་འདུག་ལགས། ནངས་པ་མི་ཉུང་སུ་ཏེ་རོ་ཁྱི་མིན་ནུག་པ་ལགས། ཨ་ནི་འབད་ནི་གིས་ཡར་ལུ་སྡེ་ཚན་གཅིག་ར་ཨིན་ལགས། ཏེ་ཨ་ནི་འདི་ང་བཅས་ཀྱིས་ད་དམིགས་ཡུལ་ཅིག་ཞུ་དགོ་པས་ལགས། དམིགས་ཡུལ་འདི་ང་བཅས་ཀྱིས་ཨ་ནི་བདུན་ཕྲག་གཉིས་ཀྱི་ནང་འཁོད་ལུ་སྒྲུབ་ཚུགས་པ་ཅིན་བརྒྱ་ཆ་ལས་བརྒྱ་ཆ་སྒྲུབ་ནི་གི་པ་ར་རྐྱབ་དོ་ལགས། ཏེ་གལ་སྲིད་ག་དེམ་ཅིག་སྦེ་སྒྲུབ་མ་ཚུགས་པ་ཅིན་ད་རུང་ང་བཅས་ཀྱིས་བསྐྱར་ཞིབ་འབད་ནི་ཡོད་ལགས། པུ་ར་ཚར་ཞིནམ་ལས་ཏེ་བསྐྱར་ཞིབ་འབད་དེ་མ་པ་མཇུག་མཐའ་མཇུག་ལུ་ང་བཅས་ཀྱི་དམིགས་ཡུལ་འདི་བརྒྱ་ཆ་ལས་བརྒྱ་ཆ་ར་གཤག་བཅོས་འབད་ནི་ རོ་ཁྱི་ག་ར་གཤག་བཅོས་འབད་ནི་ཨིན་ལགས། ལགས་ལགས་བཀའ་དྲིན་ཆེ། ད་རྒྱལ་ཡོངས་ཀྱི་བདེ་སྲུང་འགོ་བྱེད་སངས་རྒྱས་མཁའ་འགྲོའི་ཁ་ཐུག་ལས་ད་དེ་ནང་ལུ་ང་བཅས་ར་ད་རེས་ད་རྒྱལ་ཡོངས་ཀྱི་གཤག་བཅོས་རོ་ཁྱི་རྐྱང་ཁྱི་གཤག་བཅོས་འབད་ནི་གི་ལས་རིམ་དེ་ནང་ལུ་བདེ་སྲུང་གི་ཁ་ཐུག་ལས་གཞན་མི་འགན་འཁྲི་འབག་དགོཔ་ག་ཅི་ག་ཅི་ག་ཅི་ཡོདཔ་ཨིན་ན། ད་མི་གི་སེམས་ཁ་ལུ་ཚོར་སྣང་ཅིག་ག་དེ་སྦེ་སྐྱེས་ཏེ་འདུག་ཟེར་བ་ཅིན་ད་ནི་ས་གོ་ས་གོ་ནང་ལུ་ཕར་སྲུང་སྐྱོབ་བཟུམ་ཅིག་སྦེ་གི་ད་ཚོར་སྣང་དེ་ཨ་ནི་སྦེ་ཡར་སོང་ནུག་པ་ལགས། ཏེ་ད་རེས་བཟུམ་ཅིག་འབད་བ་ཅིན་ད་ང་བཅས་ར་རྒྱལ་ཡོངས་རོ་ཁྱི་རྐྱང་ཁྱི་ཆ་ཁྱབ་གཤག་བཅོས་འབད་བའི་གི་སྐབས་དེ་ལུ་འབད་བ་ཅིན་བདེ་སྲུང་ཚུ་གིས་དེ་ནང་ལུ་ག་ཅི་མི་མང་དང་གཅིག་ཁར་མི་སྡེ་ནང་ལུ་ག་དེ་སྦེ་མཛད་ནི་ཡོདཔ་ཨིན་ན། ཨ་ནི་ལས་འགུལ་ག་དེ་སྦེ་བརྩམས་ཏེ་ཡོདཔ་ཨིན་ན། ལགས་སོ། ད་ང་བཅས་ད་ཨ་ནི་གི་ལས་འགུལ་དང་ལས་རིམ་ཕུལ་ནི་འབད་བ་ཅིན་ང་བཅས་བདེ་སྲུང་གི་འགན་ཁུར་འདི་ཏེ་ད་ངོ་མ་ད་ར་ཏེ་ང་བཅས་ར་དེ་ནང་མཁས་མཆོག་འདི་ཚུ་གིས་གཤག་བཅོས་དང་སྨན་བཅོས་འབད་ནིའི་དོན་ལས་ཏེ་ཁྱི་འདི་དགོ་པས་ལགས། ཏེ་ད་ཁྱི་འདི་བཟུང་མི་འདི་འབོར་ཆེ་ཏོག་ཏོ་ཅིག་དང་ཏེ་ཁྱི་འདི་འབོར་ཆེ་ཏོག་ཏོ་སྦེ་ཏེ་ཡིད་ཚམ་དང་ལྡན་ཏེ་སྦེ་བཟུང་དུས་ཚོད་ཁར་བསྐྱོད་མ་ཚུགས་པ་ཅིན་ཏེ་ང་བཅས་ཀྱི་ལས་རིམ་ཨ་ནི་བདུན་ཕྲག་གཉིས་ཀྱི་ནང་འཁོད་ནང་ལུ་མཇུག་བསྡུ་ནི་ཟེར་མི་ཅིག་འདི་ཏེ་ཨ་ནི་གུ་ང་བཅས་འགན་ཁུར་ཐད་ཀར་ཅིག་འདི་ཨ་ནི་ཕོག་སྟེ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་ར་དེ་ནང་བདེ་སྲུངཔ་ཅིག་འདི་དང་པ་ར་ང་བཅས་1500དེ་ཅིག་ཏེ་ད་གཞན་སྦྱང་བ་འབད་ཚར་ནི་གི་འཆར་གཞི་འདི་ང་བཅས་འགོ་བཙུགས་པའི་སྒང་དེ་སྦེ་ཨིན་ལགས། ཏེ་ཨིན་དེ་འབད་དེ་འབད་རུང་ནད་ཡམས་འདི་གི་ལས་བརྟེན་ཏེ་སྦེ་ཏེ་ད་རྒྱལ་ཡོངས་ཀྱི་ང་བཅས་ར་ཨ་ནི་འགྲོ་འགྲུལ་བཀག་དམ་མེད་ཡུན་རིངམོ་སྦེ་ར་ལུས་སོ་འབདཝ་ད་ཏེ་ང་བཅས་དེ་ནང་འཆར་གཞི་ཨ་ཙི་འགྱུར་བཅོས་རྐྱབ་ཅི་ཟེར་ཞུ་ནི་ལགས། ཨིན་དེ་འབད་དེ་འབད་རུང་ཏེ་སྒོ་ནོར་གྱི་ཁ་ཐུག་ལས་དེ་ནང་ལུ་ལོ་ལེ་ཤ་སྦེ་ཏེ་ཁྱི་བཟུང་ནི་གི་ཏེ་ཉམས་མྱོང་དང་སྦྱང་བ་གནམ་མེད་ས་མེད་ཡོད་མི་འདུག་ལགས། ཏེ་ཨ་ནི་སྦེ་ང་བཅས་དཔེ་འདི་སྦེ་སླ་བསྲེ་སྦེ་བཏང་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་དང་པ་ར་ཁྱི་འདི་བཟུང་ནི་གི་གཅིག་ལགས། གཉིས་པ་འདི་ཁྱི་འདི་བཟུང་ཞིནམ་ལས་ཕར་གཤག་བཅོས་འབད་ནི་གི་ཏེ་ས་གོ་ནང་ལྷོད་ཞིནམ་ལས་ཏེ་ཕར་གཤག་བཅོས་འབད་ནི་གི་ས་གོ་ནང་ལུ་ཏེ་གནས་ཚུལ་འདི་ཚུ་བརྡ་དོན་འདི་ཚུ་ག་ར་ཏེ་ཀྲིག་ཀྲི་སྦེ་རྩིས་སྤྲོད་དགོ་ཟེར་ཞུ་ནི་ལགས། ཏེ་ནཱ་འཕྲུལ་ཆས་རིམ་ལུགས་སིསི་ཊམ་ཅིག་བཟོ་སྟེ་འདུག་ལགས། ནཱ་ཌོག་ཊར་གསུང་ནི་འོང་ལགས། ཏེ་ཨ་ནཱ་ག་ར་བཙུགས་ནི་གི་ཆ་རོགས་འབད་ཞིནམ་ལས་ཏེ་ཨ་ནཱ་ལས་རོགས་ཁོང་ར་མཁས་མཆོག་སྒོ་ནོར་གྱི་མཁས་མཆོག་འདི་ཚུ་གི་ཕྱག་ལུ་ཕུལ་ཡི་ཟེར་ཞུ་ནི་ལགས། ཏེ་དེ་ནང་ལས་གཤག་བཅོས་འབད་ནི་སྨན་བཅོས་འབད་ནི་ག་ར་འབད་ཚརཝ་ཅིག་ཏེ་ཨ་ནཱ་ལས་འཐུ་ཞིནམ་ལས་ཏེ་ཕར་ངལ་གསོ་སའི་ས་གོ་ཅིག་བཀལ་ནི་ཡོད་པས་ལགས། ཨ་ནཱ་ལས་ད་རུང་བདེ་སྲུངཔ་ཆ་ཁྱབ་ཀྱིས་འཐུ་འབག་ཕར་བཀལ། དེ་ལས་བལྟ་ཞིནམ་ལས་དེ་ནང་ལུ་ད་གཤག་བཅོས་འབདཝ་འབད་ནི་ནང་ལུ་རྟགས་མཚན་འདྲཝ་མ་འདྲཝ་འཚུབ་དྲགས་རེ་སྟོན་འབད་བ་ཅིན་དེ་འཕྲོ་ལས་ར་ང་བཅས་ཀྱིས་ཕར་དྲུང་འཚོ་འདི་ལུ་ཏེ་ཉེན་བརྡ་འབད་ཞིནམ་ལས་ཏེ་ཁོང་གིས་བལྟ་དགོཔ་བཅའ་དགོཔ་ཚུ་གཟིགས་ནི་གི་ཨིན་ལགས། ད་ཨ་ནཱ་དྲོན་པ་ལོག་ཞིནམ་ལས་དེ་ལས་ཁོ་ཕར་ས་གོ་སོ་སོ་ཅིག་ནང་ད་རུང་འཐུ་བཀལ་ནི་ཡོད་ལགས། ཏེ་ང་བཅས་ཨ་ནི་ས་གོ་ས་གོ་སྦེ་བཀོ་བཞག་པས་ལགས། ཨ་ནཱ་བཞག་ཞིནམ་ལས་ཏེ་ཆུ་དང་བཞེས་སྒོ་འདི་ཚུ་བཀལ་བདག་འཛིན་འབད་ནི་གི་ཅིག་ཨ་ནི་ལགས། ད་ཨ་ནི་བཟུམ་ད་ཨ་ནི་བདག་འཛིན་འབདཝ་ད་དེའི་ཤུལ་ལས་བཏང་ནི་འདི་ཨིན་ལགས། ད་ཨ་ནཱ་ལུ་གལ་ཆེ་ཤོས་འདི་ད་ང་བཅས་མངའ་བདག་རིན་པོ་ཆེ་གི་ཞབས་ལས་འབད་རུང་བཀའ་འདི་རང་ཨིན་མས་ལགས། སེམས་ཅན་འདི་འབག་སའི་གི་ས་གོ་ནང་ལས་ཏེ་མ་བཏུབ་བཏུབ་སྦེ་ལེགས་ཤོམ་སྦེ་བདག་འཛིན་འབད་སྨན་བཅོས་རྐྱབ་ཞིནམ་ལས་ར་རང་འཇགས་ར་དེ་ནང་བཀལ་དགོ་པས་ལགས། ད་ང་བཅས་སེམས་ཅན་རོ་ཁྱི་བཟུམ་ཅིག་འབད་བ་ཅིན་ཁོང་རའི་གི་ས་གོ་ནང་ལུ་མ་ལྷོད་པ་ཅིན་ཏེ་ཁྱི་སོ་སོ་གིས་སོ་བཏབ་མས་པ་ལགས། ཏེ་གཟུགས་ཁ་འདི་དཀར་དཀར་སྦེ་རྨ་ཡོད་པའི་ཁར་ལུ་ཏེ་གཟུགས་འདི་སྟོབས་ཅིག་མེད་པར་སྡོདཔ་ད་ལུ་ས་གོ་སོ་སོ་ནང་བཀལ་ད་པ་ཅིན་མུར་ད་པ་ཅིན་ཏེ་ཚེ་སྲོག་ལུ་ཉེན་ཁ་འདུག་ལགས། ཏེ་ཨ་ནི་འབདཝ་ལས་བརྟེན་མངའ་བདག་རིན་པོ་ཆེ་གིས་ད་ཁྱི་གི་དཀའ་ངལ་སེལ་ཐབས་འདི་ཏེ་གནམ་མེད་ས་མེད་འཇམ་ཏོང་ཏོ་ལེ་ཤ་འདུག། དེ་འབདཝ་ད་ང་བཅས་ཀྱི་ད་དམིགས་པ་འདི་མངའ་བདག་རིན་པོ་ཆེ་གི་ཐུགས་ཀྱི་རེ་བ་འབད་བ་ཅིན་ཏེ་འཛམ་གླིང་ནང་ལུ་དཔེ་སྟོན་བཏུབ། ཏེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་ཅིག་འབད་རུང་བྱམས་དང་སྙིང་རྗེ་གི་ཐོག་ལས་སྦེ་ཏེ་སེམས་ཅན་འདི་ལུ་སྐྱོན་མ་རྐྱབ་ཅིག། ཏེ་ང་བཅས་ར་མི་སྡེའི་དཀའ་ངལ་སེལ་ཚུགསཔ་ཅིག། ད་གཤག་བཅོས་འབད་མི་ཅིག་དེ་ཚུ་50 60ཚུ་བཏང་པ་ཅིན་རོ་ཁྱི་གནམ་མེད་ས་མེད་འབག་འོང་ནཱ་ཚར་མ་ཚུགས་པ་ཅིན་ཏེ་ནི་ང་བཅས་ལུ་ཕན་མི་ཐོགས་ནི་མས་ལགས་དུས་ཚོད། ད་ང་བཅས་ཀྱིས་མི་གཅིག་གི་གཤག་བཅོས་ཉིནམ་གཅིག་ལུ་ག་དེ་ཅིག་འབད་ཚུགས་ག། འདི་དང་འཁྲིལ་ཏེ་རོ་ཁྱི་བཟུང་མི་ག་དེ་ཅིག་འོང་ག། ཨ་ནི་འབད་ཞིནམ་ག་རི་ཨ་ནི་སྦེ་ཡོད་ལགས། ད་གཤག་བཅོས་འབད་མི་གཉིས་ཡོད་པ་ཅིན་ག་རི་དྲུག། གཤག་བཅོས་འབད་མི་གཅིག་འབད་བ་ཅིན་ག་རི་གསུམ། གཤག་བཅོས་འབད་མི་གསུམ་བཙུགས་བཙུགསཔ་ད་རྒེད་འོག་སྦོམ་སྦེ་འདུག་པ་ལགས། ཨ་ནཱ་གསུམ་བཙུགས་པ་ཅིན་ག་རི་དགུ་ལགས། འདི་དང་འཁྲིལ་ཏེ་སྦེ་དེ་བཟུམ་དེ་བཟུམ་སྦེ་གྱངས་ཁ་ཡར་འགྱོ་འོང་ལགས། ཨ་ནི་གཤག་བཅོས་འབད་མི་ཨ་ནི་འབདཝ་ད་རང་རང་སོ་གི་སྟབས་བདེ་ཏོག་ཏོ་སྦེ་ཡོད་ཟེར་ཞུ་ནི་ལགས། ཨ་ནི་ད་ཁོང་ལུ་ཁག་ཆེ་ཤོས་འདི་ར་ང་བཅས་ར་གི་ད་གྲོང་གསེབ་ནང་མི་སྡེ་ནང་བཞུགས་མི་ཚུ་གིས་རྒྱབ་སྐྱོར་ཕུལ་ནི། ད་ཅི་རུང་ང་བཅས་ར་གི་བདེ་སྲུངཔ་གི་འགོ་བྱེད་ཀྱིས་ཞུ་དོ་བཟུམ་སྦེ་ར་ལགས། ཏེ་ཁོང་གིས་ག་མ་སོ་ངོ་ཤེས་ཁོང་གིས་བཟུང་པ་ཅིན་འཇམ་ཏོང་ཏོ་སྦེ་བཟུང་ཚུགས་ནི་མས་ལགས། ཨ་ནི་འབདཝ་ད་ཁོང་གི་ཆ་རོགས་འདི་ཨ་ནི་རང་རང་སོ་གི་གཡུས་སྒོ་ནང་འོངམ་ད་ཁོང་ད་ནི་ང་བཅས་ཀྱི་ཚོགས་པ་ད་ང་བཅས་ར་གི་ས་གནས་གཞུང་གི་ད་ཁྲི་འཛིན་མས། རྒེད་འོག་ཁྲི་འཛིན་ཏེ་དམངས་མི་མས། ཏེ་ཚོགས་པ་འདུག་པ་ལགས། ཨ་ནི་ཚུ་པུ་ར་འབྲེལ་བ་ཡོད་ལགས། ཨ་ནི་འབདཝ་ལས་ཏེ་ད་དང་ད་རིས་ག་ཨིན་ན་ནངས་པ་ག་ཨིན་ན་པུ་ར་ཨ་ནི་ཏིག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 ་འགྱོ་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ཏེ་མི་སེར་ཚུ་གིས་མཁྱེན་ར་མཁྱེན་ཚུགས་ཟེར་ཞུ་ནི། ལགས། ད་ཅི་ཨ་ནི་བདེ་སྲུངཔ་འགོ་བྱེད་ཀྱི་ཁ་ཐུག་ལས་ད་ནཱ་བུ་ཨ་ནི་སྦེ་ས་གོ་ནང་ལུ་ཕར་བྱོན་ཨ་ནི་སྦེ་གཟིགསཔ་ད་ད་གཤག་བཅོས་འབད་ནི་འདི་གིས་ག་དེ་སྦེ་ཕན་ཐོགས་འོང་ག་ཟེར། ད་གཙོ་བོ་ར་གཤག་བཅོས་འབད་དགོ་པའི་གི་དམིགས་དོན་འདི་ད་ཆོས་ཉིད་བཀག་ཐབས་ཟེར་འབད་དེ་འབད་ས་ཅིག་ར་རོ་ཁྱི་གི་ཁ་གྲངས་མར་ཕབ་འགྱོ་ནི་མས་པ་ལགས། གཤག་བཅོས་ཚར་གཅིག་འབད་ད་པ་ཅིན་དེ་ལས་རོ་ཁྱི་འདི་ནཱ་ལས་ཕར་ཕྱི་ཁར་མི་ཚར་ཨ་ནི་བཟུམ་སྦེ་ད་འདི་ཤུགས་ཀྱིས་སྦེ་ར་ཧ་གོ་འགྱོ་ནི་མས། དེ་འབདཝ་ད་ང་བཅས་རའི་རྒྱལ་ཁབ་ནང་ལུ་ཨ་ནི་གཤག་བཅོས་ཀྱི་ལས་རིམ་རོ་ཁྱི་གཤག་བཅོས་ཀྱི་ལས་རིམ་ཚུ་འགོ་འདྲེན་འཐབ་ཅི་འཐབ་ཅི་ར་རོ་ཁྱི་གི་གྱངས་ཁ་འདི་ཡར་སེང་འགྱོ་དོ་བཟུམ་སྦེ་མི་གིས་སླབ་པས་དེ་སྦེ་སླབ་མས་ལགས། གཡུས་སྒོ་ནང་ཟེར་ནི་མིན་འདུག། གྲོང་གསེབ་ནང་ལས་ཕར་ཁྲོམ་ཁ་ལས་ཕར་ག་རོ་ཁྱི་གི་ད་ལྟོ་ར་ཏེ་ད་མི་ཡང་ཏེ་སོ་བཏབ་ཟ་ཟ་ཟ་སྦེ། ཏེ་ཨ་ནི་སྦེ་འབདཝ་ད་འདི་གིས་ག་དེ་སྦེ་ཐུགས་རྗེ་ཅིག་གནང་དོ་ག་ཟེར། གཤག་བཅོས་འབད་འབད་ར་རོ་ཁྱི་རྩ་མེད་བཏང་ནི་དང་མར་ཕབ་རྐྱབ་ནི་མེན་པར་འབད་ཞིན་ན་ཡར་སེང་དོ་བཟུམ་སྦེ་ག་དེ་སྦེ་མཐོངམ་མས་ལགས། ལགས། མ་པ་ཏེ་རོགས་ང་བཅས་ད་ལས་རིམ་འདི་ནང་ལཱ་འབདཝ་ད་ཏེ་རོགས་སྒོ་ནོར་གྱི་ཁྱད་ཆོས་འདི་ཚུ་ལས་ང་བཅས་ཡོན་ཚད་ཨ་ཙི་རེ་ཐོབ་མས་པ་ལགས། ད་ཨ་ནི་གུ་གཞི་བཞག་སྦེ་ཞུ་དོ་ཅིག་འབད་བ་ཅིན་ད་ང་བཅས་རོ་ཁྱི་འདི་ཁོང་གི་རིགས་ཀྱི་འདི་ཏེ་གཤག་བཅོས་འདི་འབདཝ་ད་ལུ་བརྒྱ་ཆ་ལས་བརྒྱ་ཆ་འབད་མ་ཚུགས་པ་ཅིན་ལགས། ཏེ་ཁོང་དཔེ་ཅིག་སླབ་ཨིན་མས་པ་ལགས། ཕོ་གཅིག་དང་མོ་གཅིག་ལུས་སོང་པ་ཅིན་ཏེ་དེ་ལོ་གཅིག་ནང་ཚར་གཉིས་ཕྱུ་གུ་ཚར་བཏུབ་པས་པ་ལགས། ཏེ་དེ་ཕྱུ་གུ་འདི་ཚར་འགྱོ་བའི་སྒང་ལས་ཁོང་ལོ་ལྔ་དེ་ཅིག་ནང་རྩིས་རྐྱབ་པ་ཅིན་ཏེ་ད་ཁོང་ར་བ་ལྷགཔ་སྦེ་ཏེ་གཤག་བཅོས་སོ་སོ་འབད་ར་མ་འབདཝ་གི་བཅུད་བཟུམ་སྐྱེ་དཔ་མས་པ་ལགས། ཏེ་ཁོང་ར་གིས་ཁོང་ར་ཚབ་འདི་ཁོང་ར་ཕུད་རྡོག་གཉིས་ཀྱི་ཚབ་མ་ཕུད་རྡོག་གཉིས་མེན་པར་འབད་ཞིན་ན་ལེ་ཤ་སྦེ་སྟོན་དོ་མས་པ་ལགས། ད་ཨ་ནི་འབདཝ་ད་ད་ང་བཅས་རོ་ཁྱི་གི་གྱངས་ཁ་འདི་ཐད་རི་བ་རི་ང་བཅས་འཛིན་སྐྱོང་ཧིང་སངས་ས་འབད་ཚུགས་དགོ་པ་ཅིན་ཏེ་བརྒྱ་ཆ་ཡར་བརྒྱ་ཆ་ལས་བརྒྱ་བཀལ་དགོ་མི་འདི་དམིགས་ཡུལ་འདི་བཀལ་དགོ་མི་འདི་ར་ཨ་ནི་མས་པ་ལགས། ཏེ་ཧེ་མ་གི་འདི་ཕྱག་ལཱ་མ་གནངམ་འདི་མེན་མས། ཏེ་འབདཝ་ད་དམིགས་ཡུལ་འདི་བརྒྱ་ཆ་ལས་བརྒྱ་ཆ་མ་བཀལ་བས་པ་ལགས། ད་རུང་ཨ་ནི་གྱངས་ཁ་འདི་གནམ་མེད་ས་མེད་མ་འགྱོ་ཅིག་གི་དམིགས་ཡུལ་འདི་གུ་བཀལ་ཕྱག་ལཱ་གནང་གནངམ་འབད་ནི་འདི་གིས་ཏེ་ད་ལྟོ་མཐོང་མ་གི་ཨ་ནེམ་ཅིག་མཐོངམ་མས། ཏེ་ད་གཤག་བཅོས་འདི་ད་རེས་ཀྱི་དམིགས་ཡུལ་གསརཔ་བཟུམ་སྦེ་བཀལ་དགོཔ་མིན་ནུག་པ་ལགས། ཨ་ནི་འབདཝ་ད་གཅིག་འདི་ད་རེས་ཀྱི་ལས་རིམ་འདི་མ་འདྲཝ་ཅིག་ཡོད་ཟེར་མི་འདི་དམིགས་གཏད་འདི་ར་ཨ་ཙི་ཐེབས་སྦེ་བཀལ་ནུག་པ་ལགས། ཏེ་ང་བཅས་ང་ར་ང་ཚུ་ལས་བལྟ་སྟེ་འབད་རུང་ཏེ་ད་གཤག་བཅོས་འདི་ཨ་ནི་སྦེ་འབད་འགྱོ་ཚུགས་པ་ཅིན་ཏེ་ད་ད་རེས་ཀྱི་གཤག་བཅོས་འབད་ད་མི་འདི་ཚུ་འདི་ད་རྒས་ཏེ་སྦེ་མ་ཤི་ཚུན་ཚོད་འདི་ང་བཅས་ཀྱིས་མཐོང་ནི་མས་པ་ལགས། ཏེ་དེ་འབདཝ་ད་ཁོང་གི་ཕྱུ་གུ་མ་ཚར་བའི་སྒང་ལས་ཏེ་ལོ་དག་པ་ཅིག་རྒྱབ་ལས་འབད་བའི་སྒང་ལས་ཏེ་རོ་ཁྱི་གི་གྱངས་ཁ་འདི་ཏེ་ཚར་གཅིག་བ་ཚར་གཅིག་ཉུང་སུ་ཅིག་དེ་དང་འབྲེལ་བའི་གི་དཀའ་ངལ་འདི་ཚུ་ཡང་ཚར་གཅིག་བ་ཚར་གཅིག་ཉུང་སུ་འགྱོ་ནི་གོ་སྐབས་དེ་སྦེ་མཇལཝ་མས་ལགས། ལགས་ལགས། ཨ་ནི་མ་པ་ད་ནཱ་བུ་གིས་ད་སྒོ་ནོར་ལས་ཁུངས་དང་ང་བཅས་ར་བདེ་སྲུངཔ་གི་མཉམ་འབྲེལ་གྱི་ཐོག་ལས་སྦེ་རོ་ཁྱི་གི་གྲངས་ཚད་རྐྱབ་སྟེ་གིས་སྦེ་འབདཝ་ད་ང་བཅས་ར་རྫོང་ཁག་20ནང་ལུ་ཡོདཔ་ཅིག་ག་དེམ་ཅིག་དེ་ཅིག་གི་རྩིས་ཏེ་དེ་སྦེ་ཐོན་ཏེ་ཡོད་ག་ལགས། ལགས་ལགས། ད་ཨ་ནི་ང་བཅས་ད་ཅི་ང་གོང་ལས་ཞུ་ཡི། ང་བཅས་དབྱིན་ཟླ་12པའི་རྫོགས་ཁམས་ཅིག་ཁར་ལགས། ད་ཚེས་གྲངས་འདི་འབད་བ་ཅིན་ཏེ་དབྱིན་ཟླ་12པའི་གི་ཚེས་27མས་ལགས། ཨ་ནཱ་ལུ་ཏེ་མ་པ་སྟབས་མ་བདེཝ་ཡང་བྱུང་ཡི་ལགས། ཨ་ནི་རྫོང་ཁག་ལ་ལུ་ནང་ཕར་ཨ་ནི་དེ་ཚེ་ཁཝ་རྐྱབ་རུང་ང་བཅས་རའི་བདེ་སྲུངཔ་ཏེ་ང་བཅས་རའི་སྒོ་ནོར་ལས་ཁུངས་ཨ་ནི་ཁཝ་རྐྱབ་སའི་ས་གོ་ནང་གནམ་མེད་ས་མེད་དཀའཝ་སྤྱད་ཅི་ལགས། ཨིན་རུང་ཁོང་གིས་དོན་འགྲུབ་ཚུགས་ཅི་ལགས། ཁཝ་རྐྱབ་ཡི་ཟེར་མ་ཞུ་ལགས། རོགས་ཁཝ་ནང་ཕར་འཛུལ་ལ་ལུ་རུང་ཡོདཔ་ཅིག་གཟུགས་ཕྱེ་དེ་ཅིག་ཁཝ་ནང་མར་ཐིམ་འབད་རུང་ཁོང་གིས་མ་བཞག་ལགས། ཨ་ནི་འབདཝ་ད་ད་བསྡོམས་ཀྱིས་ག་དེ་ཐོན་ནུག་ཟེར་བ་ཅིན་ཡོདཔ་ཅིག་72600ལྷགཔ་ཅིག་ཐོན་ནུག་ལགས། བསྡོམས་ཡོངས་བསྡོམས་ལགས། འོང་ལགས། རྫོང་ཁག་20གི་ནང་ལུ་ལགས། འདི་རྐྱང་གཅིག་རྐྱངམ་གཅིག་སྦེ་ཆ་བཞག་ད་ཨ་ནི་དབྱེ་བ་ཕྱེ་བ་ཅིན་ནི་ནང་རྐྱང་གཅིག་རྐྱངམ་གཅིག་མེན་མས་ལགས། ག་སྨོ་ཟེར་བ་ཅིན་ད་ཨ་ནི་ཅིག་ང་བཅས་ལས་རིམ་ནང་ནངས་པ་གནངས་ཚེ་ཅིག་ཨ་ནི་ཇོ་བདག་ཡོད་མི་ཚུ་རང་གིས་བདག་འཛིན་འབད་དགོ་པས་ལགས། ད་ལྟོ་རྐྱང་རྐྱངམ་འདུག་པ་ལགས། ཨ་ནི་འབདཝ་ད་ཡོདཔ་ཅིག་བརྒྱ་ཆ་ལས་ཨ་ནི་ལས་བརྒྱ་ཆ་གུ་བཀལ་བ་ཅིན་བརྒྱ་ཆ་37དེ་ཅིག་ཨ་ནི་ འགྱོ་ད་ཡོད་མི་ར་ཅིག་རྐྱང་འཁྱམས་སྡོད་མི་མས་ལགས། ཏེ་རྐྱང་ཁྱི་ངོ་མ་འདི་བརྒྱ་ཆ་ལས་63་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ང་བཅས་ཀྱི་མི་ཅིག་ང་བཅས་ཀྱི་ད་ལས་རིམ་ནང་དམིགས་ཡུལ་ཅིག་ག་ཅི་འབད་དོ་ཟེར་བ་ཅིན་རང་ཡོད་མི་རོ་ཁྱི་ཚུ་ཨིན་ཅི་མིན་ཅི་ཐོ་བཀོད་རྐྱབ། ངོ་རྟགས་བཀལ་དགོ་པས་ལགས། ད་ངོ་རྟགས་འདི་ང་བཅས་ཀྱི་ད་ཨིང་སྐད་ནང་འབད་བ་ཅིན་མའི་ཀོ་རོ་ཅིབ་ཟེར་ཨ་ནི་ཕྲ་ཞབས་ཅིག་ནམ་བར་15་འབད་མི་ཅིག་ཡོད་ལགས། ཨ་ནི་བཙུགས། དེ་ནས་སྨན་ཁབ་འདི་རྐྱབ། ཨ་ནི་ཨིན་ཅི་མིན་ཅི་རང་གི་སྦྱིན་བདག་ཡོད་མི་ཚུ་སྦྱིན་བདག་གི་འགན་འཁྲི་ཅིག་འབག་དགོ་པས་ཟེར་ཞུ་ནི་ལགས། ལགས་ལགས། ད་ནཱ་བདེ་སྲུང་རྒྱལ་ཡོངས་བདེ་སྲུང་འགོ་བརྗོད་ཀྱི་ཁ་ཐུག་ལས་འབད་དེ་འབད་ས་ཅིག་རུང་ར་ད་ཨ་ནི་ད་རེས་ཀྱི་གཤག་བཅོས་འབད་ནི་གི་ལས་རིམ་འདི་རྐྱང་ཁྱི་རྐྱངམ་ཅིག་ལུ་དམིགས་གཏད་བསྐྱེད་དེ་གིས་སྦེ་འགོ་འདྲེན་འཐབ་བཟུམ་སྦེ་ང་ར་གིས་འདི་དེ་སྦེ་ཚོར་ཡི། ད་ཨིན་དེ་ར་འབད་དེ་འབད་ས་ཅིག་རུང་ད་ང་བཅས་ར་གཅིག་གིས་སླབ་ཨིན་པས། ད་ང་བཅས་ར་ཁྱིམ་ནང་བཞག་མི་གི་རོ་ཁྱི་ཚུ་ཨ་ལུ་ལུ་ཡང་གཅེས་གཅེས་ཕངས་ཕངས་སྦེ་སོང་། ཏེ་འདི་ཨ་ཙི་སེམས་ནང་མ་བདེ་བ་ཅིན་སྒོ་ཁྱི་ཨིན་ཟེར་ཕར་ཕྱི་ཁ་ལུ་ཕར་བཏང་བཞག། ཡོདཔ་ཅིག་ལས་སྒོ་ཁར་ཡང་སྡོད་མ་སྟེར་བར་ཏེ་བདའ་བཏང་སྦེ་ག་ལས་རྐྱང་ཁྱི་དེ་ལས་རི་ཁྱི་ཟེར་ཨ་ནི་སྦེ་འགྱོཝ་མས་ལགས། ཏེ་ད་ད་རེས་ཀྱི་དམིགས་གཏད་འདི་རྐྱང་ཁྱི་རྐྱངམ་ཅིག་ལུ་བཞག་སྟེ་གིས་སྦེ་འབདཝ་ད་ད་ང་བཅས་ར་སྒོ་ཁྱི་དང་ཏེ་རང་གི་ཨ་ལུ་བཟུམ་སྦེ་གསོ་སྟེ་གིས་སྦེ་སྡོད་མི་ཆ་ཁྱབ་ཏེ་འདི་ཚུ་གི་གནས་སྟངས་ཚུ་ག་དེ་སྦེ་གཟིགས་ཅི་ག་ཟེར། ད་འདི་ཚུ་ནཱ་ལས་ཕར་འདི་གི་ལཱ་འགོ་ཅིག་ཡོད་ག་མེད་ག། ཏེ་མེདཔ་འདྲཝ་ཅིག་འབད་བ་ཅིན་དོ་རུང་ཏེ་ཞག་ཁ་ཙ་ཉལ་ས་དྭངས་ས་མེད་དེ་འགྱོ་ནི་མས། ད་ནི་ལས་རིམ་ནང་ལུ་རུང་ཡིག་ཆ་ནང་ལུ་འཆར་གཞི་ནང་ལུ་ངོ་མ་འདི་ཨ་ནི་གཉིས་ཁ་འཐབ་རྐྱབ་སྟེ་ཨིན་པས་ཟེར་ཞུ་ནི་ལགས། གཅིག་འདི་ད་རྐྱང་འཁྱམས་འདི་འགྱོ་ད་མེད་མི་གི་ཁྱི་འདི་ཏེ་རློབས་འདི་བཀག་དགོ་པ་ཅིན་གྱངས་ཁ་འདི་གཅིག་འདི་ཨིན་མས་ལགས། ཏེ་གཅིག་འདི་ད་ལྟོ་ཁྱོད་ར་གིས་གསུང་དོ་བཟུམ་སྦེ་ཐད་རི་བ་རི་ཨ་ནི་སྦེ་ཨིན་མས་ལགས། ཏེ་ཧེ་མ་ཆུང་ཀུ་འབདཝ་ད་ཕངས་ཏོག་ཏོ་སྦེ་བདག་འཛིན་འབད། ཏེ་ལ་ལུ་མ་དགོ་པས། ཏེ་ལ་ལུ་རང་གནས་སོར་འགྱོཝ་ད་བཀོ་བཞག་བཞག་པའི་ཁྱི། ཏེ་ལ་ལུ་རང་གི་ཁྱི་འདི་བཤལ་འགྱོ་འགྱོཝ་ད་ཕྱི་ཁུག་ཚར་འབདཝ་འབད་ནི་འདི་གིས་ལགས། ཏེ་མདང་ཞག་ང་བཅས་ན་ཧིང་འབདཝ་ད་ཟླཝ་དག་པ་ཅིག་ང་བཅས་ཀྱིས་ཏེ་ཐིམ་ཕུག་ལས་ཕར་འབད་འབདཝ་ཨིན་ལགས། འགྱོ་ད་ཡོད་མི་ཁྱི་དང་ཏེ་སྤྱང་ཀི་གཉིས་ཆ་ར་འབད་ནི་སྦེ་ལགས། དེ་འབདཝ་ད་ད་ནད་ཡམས་འདི་གི་དཀའ་ངལ་ལས་ཐོན་ཏེ་སྦེ་ད་ནི་ང་བཅས་ར་སྤྱང་ཀི་འབདཝ་ད་ལུ་གཟུགས་མེད་འབད་རུང་མི་སྡེ་དང་འབྲེལ་བ་གནམ་མེད་ས་མེད་འཐབ་མི་དགོ་པས་ལགས། དེ་འབདཝ་ད་ད་འགྱོ་ད་ཡོད་མི་ཁྱི་འདི་ཚུ་འབདཝ་ད་ཏེ་ཕར་སྨན་ཁང་ནང་འབག་དགོ་པས། ཏེ་འགྱོ་ད་ད་ང་བཅས་ལཱ་འབད་མི་ཚུ་འབྲེལ་བ་འཐབ་དགོཔ་ད་ཏེ་དཀའ་ངལ་འདི་ད་རེས་ནད་ཡམས་ཀྱི་ཡོདཔ་འབདཝ་ད་ཨ་ནི་སྦེ་འགྱོ་མ་བཏུབ་པས་ཟེར་ཞུ་ནི་ལགས། ཏེ་མ་པ་ད་རེས་ཚར་གཅིག་ང་བཅས་སྤྱང་ཀི་འདི་མཇུག་བསྡུ་ཚརཝ་ཅིག་ཏེ་ད་འགྱོ་ད་ཡོད་མི་གི་ཁྱི་འདི་ཚུ་ཡང་ཏེ་གཤག་བཅོས་འབད། གཤག་བཅོས་མ་འབད་དེ་འབད་རུང་འགན་ཁུར་ག་ཅི་ཨིན་ན་ཏེ་ཉེས་བྱ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཏེ་འདི་ཚུ་དྲན་གསོ་འབད་ནི་གི་ཏེ་ལས་རིམ་གྱི་གཙོ་བོ་ཅིག་དེ་ཨིན་མས་ཟེར་ཞུ་ནི་ལགས། ལགས་སོ། ད་དུས་ཚོད་གང་མིན་འདུག། ད་མཇུག་ར་ཅིག་ད་ང་བཅས་ར་ད་རེས་ཨ་ནི་གཤག་བཅོས་འབད་བའི་གི་སྐབས་འདི་ལུ་སྤྱང་ཁྱི་ལུ་གཞི་བཞག་སྟེ་གིས་སྦེ་འབདཝ་ད་ད་ང་བཅས་ཀྱི་གཡུས་སྒོ་ནང་ལས་ཕར་རོ་ཁྱི་ཨ་ནི་སྤྱང་ཁྱི་ཟེརཝ་ད་དང་རི་སྦུག་ལས་ཕར་འཁྱམས་སྡོད་མི། ཏེ་ལ་ལུ་ཅིག་ཨ་ནི་དང་རི་སྦུག་མེན་པར་རི་དྭགས་ཀྱི་སེམས་ཅན་བཟུམ་སྦེ་རོ་ཁྱི་ལ་ལུ་ཨ་ནི་སྦེ་སྡེ་ཚན་སྡེ་ཚན་སྦེ་ཕར་བཟུམ་སྦེ་བཟོ་ཞིནམ་ད་མི་མཐོངམ་ཅིག་ད་བདེ་སྲུངཔ་དང་ཨ་རྟག་ར་འབྲེལ་བ་མེད་མི་ཆ་ཁྱབ་འདི་ཕར་བཞག། ཁོང་ར་གཡུས་སྒོ་གི་མི་མཐོང་རུང་ཏེ་ད་ཕར་མཐོངམ་ཅིག་ར་གནམ་མེད་ས་མེད་བྱོག་འགྱོ། དེ་མེནམ་ད་ར་གཡུས་ཁ་གི་རྟ་ནོར་སེམས་ཅན་འདི་ཚུ་ཏེ་བུ་ཆུ་བ་བུ་ཆུ་ཏེ་ཏིབ་ཆུ་ཨ་ནི་རྟ་ཆུང་ཨ་ནི་སེམས་ཅན་ཨ་ཙི་གོ་མ་ཆོདཔ་ཆ་ཁྱབ་ཁོང་གིས་ཏེ་བསད་ཟ་གནམ་མེད་ས་མེད་སྟབས་མ་བདེཝ་བཟོཝ་མས་ལགས། ཏེ་ཨ་ནི་ཚུ་བཟུང་ནི་གི་ད་འདི་གི་ལས་རིམ་ཅིག་སོ་སོ་སྦེ་ཡོད་ག་མེད་ག་ཐུང་ཀུ་ཅིག་ལགས། ཡོད་ལགས། ཨ་ནི་ལས་རིམ་འདི་ང་བཅས་ཀྱིས་འགོ་འདྲེན་འཐབ་ཅི་ཟེར་ཞུ་ནི་ལགས། ད་ཨ་ནི་རྫོང་ཁག་ཆ་མཉམ་ནང་ར་ཨ་ནི་མིན་ནུག་པ་ལགས། ད་རྫོང་ཁག་དག་པ་ཅིག་འདུག་ལགས། ཨ་ནི་རོགས་དཀའ་ངལ་ཨ་ནི་རོ་ཁྱི་ཡང་ཚལ་མ་ནང་ཕར་སྡོད་མི་ནད་པོ་འབྲེལ་བ་མེད། དེ་ནང་ལས་ཡོདཔ་ཅིག་ཁ་ལས་ཟ་ནི་མེད་ཆད་འབདཝ་ལས་ཏེ་ང་བཅས་རའི་གི་རི་དྭགས་སེམས་ཅན་ལུ་གནོདཔ་བཀལ། ང་བཅས་རའི་སྒོ་ནོར་སེམས་ཅན་ལུ་གནོདཔ་བཀལ། ཨ་ནི་སྦེ་ཚུ་ནི་ཚུ་ཡོད་ཟེར་ཞུ་ནི་ལགས། འཆར་གཞི་འདི་ང་བཅས་བརྩམས་ཏེ་ར་ཡོད། ལག་ལེན་ནི་འཐབ་དོ་ཟེར་ཞུ་ནི་ལགས། ད་ད་ལྟོ་ཨ་ནི་ཁག་ཆེ་ཤོས་འདི་ར་ད་ང་བཅས་རའི་གི་ཨ་ནི་ད་ལྟོ་རུང་འགོ་བརྗོད་ཀྱིས་ཞུ་ཡི། ང་བཅས་རའི་གི་ཨ་ནི་འགྱོ་ད་ཡོད་མི་ར་མེད་མི་འདི་ད་ལྟོ་ང་བཅས་ཀྱིས་ཨིན་ཅི་མིན་ཅི་འགྱོ་ད་མེད་མི་འདི་གུ་ར་གཙོ་བོ་བཏོན་དགོ་པས་ཟེར་ཞུ་ནི་ལགས། འགྱོ་ད་ཡོད་མི་ཚུ་རུང་ལོག་སྟེ་ལས་རང་རང་སོ་གི་ས་གོ་ནང་ཏེ་འབག་འོང་སྨོ་ལགས། གཤག་བཅོས་འབད་ནི་ཨིན་ཟེར་བ་ཅིན་གཤག་བཅོས་འབད། ཏེ་ཁབ་རྐྱབ་ནི་ངོ་རྟགས་བཀལ་ནི་འདི་ཚུ་པུ་ར་ང་བཅས་ཀྱིས་ཕུལ་ཏེ་ཡོད་ཟེར་ཞུ་ནི། བཀའ་དྲིན་ཆེ་ལགས། ད་དུས་ཚོད་ཨ་ནེམ་ཅིག་སྦེ་ཚང་མི་མས། ད་མ་པ་གཙོ་བོ་ར་ད་ང་བཅས་ར་རྒྱལ་ཡོངས་རོ་ཁྱི་སྤྱང་ཁྱི་ཆ་ཁྱབ་ཀྱི་ཏེ་ད་གཤག་བཅོས་འབད་ནི་གི་ལས་རིམ་འདི་ད་ནངས་པ་ལས་འགོ་བཙུགསཔ་ཨིན་པས། ད་འདི་ང་བཅས་ར་དགོངས་དོན་ལས་ཁུངས་དང་ཏེ་བདེ་སྲུངཔ་མཉམ་འབྲེལ་གྱི་ཐོག་ལས་འབད་དེ་གིས་སྦེ་ཏེ་ཕྱག་ལཱ་ཚུ་མཛད་ནི་འགོ་བཙུགས་འབདཝ་ད་ལུ་ད་གཙོ་བོ་ར་ཏེ་ཁོང་ར་གི་ཁ་ཐུག་ལས་ག་དེ་དྲག་དྲག་ཕྱག་ཞུ་ནི་ཨིན་མི་ཁར་ལུ་མི་སྡེ་གི་ཁ་ཐུག་ལས་ཏེ་ག་ནི་བ་ལྷགཔ་སྦེ་རྒྱབ་སྐྱོར་ཕུལ་དགོཔ་འདི་ཁག་ཆེ་ཟེར་ལགས། ཏེ་མི་སྡེ་གི་ཁ་ཐུག་ལས་རྒྱབ་སྐྱོར་ཕུལ་མ་ཚུགསཔ་འབད་བ་ཅིན་ཏེ་དམིགས་དོན་འདི་བརྒྱ་ཆ་ལས་བརྒྱ་འགྲུབ་ཚུགས་ནི་ནང་ལུ་ཏེ་ཨ་ཙི་ལཱ་ཁག་བཏང་ནི་ཨིན་པས་ཟེར་ད་ལྟོ་ནཱ་ཁོང་ར་གཙོ་དོན་གཉིས་ཀྱི་ཁ་ཐུག་ལས་དེ་སྦེ་ར་གསུངས་གནང་སྟེ། ད་ཨ་ནི་འབདཝ་ལས་བརྟེན་ཏེ་ག་ར་གིས་མཉམ་འབྲེལ་མཛད་ནི་འདི་ཁག་ཆེ། བདུན་ཕྲག་གཉིས་དེ་ཅིག་མས་ལགས། ཡུན་རིང་ཤོས་ར། ཏེ་ཨ་ནེམ་ཅིག་གི་ནང་འཁོད་ལུ་ཆ་རོགས་ག་དེ་དྲག་དྲག་མཛད་གནང་ནི་ཟེར། ཏེ་ད་མཛད་གནང་དགོཔ་འདུག་ཟེར། དེ་ལས་གཅིག་འདི་ཁག་ཆེ་ཤོས་ར་ང་བཅས་ར་སྒོ་ཁྱི་ཁྱིམ་ནང་ལུ་བདག་འཛིན་འཐབ་སྟེ་གི་སྦེ་ཡོད་མི་གི་རོ་ཁྱི་ཆ་ཁྱབ་སྦེ་ཏེ་དེ་བཟུམ་སྦེ་ར་མཛད་དགོཔ་འདི་ཁག་ཆེ་བའི་ཁར་ལུ་ཏེ་ང་བཅས་ར་སྒོ་ཁྱི་ཆ་ཁྱབ་སྦེ་བདག་འཛིན་འབད་དགོཔ་ཁག་ཆེ་ལགས། ཏེ་ད་ཅིག་བདག་འཛིན་མ་འབད་རང་གི་རོ་ཁྱི་ཨིན་ཟེར་སླབ་ག་མནོ་སྦེ་བཏང་རོགས་མི་ལུ་མི་གི་ཚེ་སྲོག་ལུ་གནོདཔ་བཀལ་དཔ་འདྲཝ་ཅིག་འབད་བ་ཅིན་ ཏེ་ཁྱད་མེདཔ་བཟུམ་སྦེ་ག་ར་དེ་སྦེ་བཙོང་མི་འདི་ཚུ་ང་བཅས་ར་སྒོ་ནོར་གྱི་བཅའ་ཁྲིམས་ནང་ལུ་དམ་དམ་སྦེ་ར་ཏེ་འདི་ཚུ་ཁྲིམས་ག་དེ་སྦེ་ཕོགཔ་ཨིན་ན་ཏེ་འདི་ཚུ་ཡང་ག་ར་གིས་ཐུགས་ལུ་གནང་དགོཔ་འདུག་ཟེར་ཞུ་ནི་ལགས། བཀའ་དྲིན་ཆེ། ད་རིས་ཀྱི་ལས་རིམ་གཟིགས་གནང་མི་ལུ་ལགས། གསོ་བའི་ལྷན་ཁག་གིས་ཨོམ་འཐུང་མི་ཨ་ལུའི་ཨའི་ཚུ་ལུ་གསོ་བའི་བསླབ་སྟོན་གྱི་སྐོར་ལས་གསལ་བསྒྲགས་འབད་མི་ནང་ད་ཚུན་ཨའི་གི་ཨོམ་ནང་ཀོ་བིཌ་19གི་ནད་འབུབ་ཚུ་ཡོད་པའི་སྒྲུབ་བྱེད་ཚུ་ག་ནི་ཡང་མེདཔ་ལས་ཨོམ་འཐུང་མི་ཨ་ལུའི་ཨའི་ཚུ་གིས་གཙང་སྦྲ་བཏོན་ཐོག་ལས་ཨ་ལུ་ལུ་ཨོམ་འཕྲོ་མཐུད་དེ་ར་བྱིན་དགོཔ་ཨིན་རུང་ཨ་ལུ་ལུ་ནད་འབུབ་ཁྱབ་སྤེལ་འབད་ནི་འདི་ག་དེ་དྲག་དྲག་མར་ཕབ་འབད་ཐབས་ལུ་ཨོམ་འཐུང་མི་ཨ་ལུ་ཡོད་པའི་བཟའ་ཚང་ཚུ་ལུ་འོག་གི་གསོ་བའི་བསླབ་སྟོན་ཚུ་བརྡ་བརྒྱུད་འབདཝ་ཨིན་མས། དེ་ཡང་མི་འཛོམས་སར་འགྱོ་ནི་ལས་འཛེམ་དགོཔ་དང་ཚད་རིམས་ནད་རྟགས་ཡོད་པའི་མི་ཚུ་གི་སྦོ་ལོགས་ཁར་སྡོད་དེ་འབྲེལ་བ་འཐབ་ནི་ལས་འཛེམ་དགོཔ། ཨ་ལུ་ལུ་ཨོམ་མ་བྱིན་པའི་ཧེ་མ་ཆུ་དང་སྣང་ལེབ་ལག་ལེན་འཐབ་སྟེ་ཁྱོད་རའི་ལགཔ་འཁྱུ་བཅུག་དགོཔ། གལ་ཏེ་ཅིག་སྦེ་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོདཔ་ཡང་ཅིན་ཁྱོད་ར་ཀོ་བིཌ་19ཐོབ་ཡོད་པའི་མི་ངོམ་དང་ཐད་ཀར་དུ་འབྲེལ་བ་འཐབ་ཡོདཔ་སྦེ་ངོས་འཛིན་འབད་དེ་ཡོད་པ་ཅིན་ཨ་ལུ་ལུ་ཨོམ་བྱིནམ་ད་ཁ་རས་ལག་ལེན་འཐབ་དགོཔ། དེ་ལས་འཕྲལ་འཕྲལ་ར་ལགཔ་གིས་བདོ་བའི་ཕྱི་ངོས་ཚུ་དུས་རྒྱུན་དུ་ཕྱགས་ཏེ་གཙང་སེལ་འབད་དགོཔ་དང་ཨ་ལུ་ལུ་ལྟོ་མུ་སྟེ་བྱིན་ནི་མི་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གི་དུས་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་dambarS.galle@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.bt.bt ནང་གཟིགས་གནང་ཟེར་ཨིན་མས། ཐིམ་ཕུག་དཀར་སྦི་ས་ཆུ་དཀྱིལ་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་21དང་པར་སྐྲུན་ནང་12། ཚེམ་དྲུབ་ནང་12། འཐག་བཟོ་ནང་10དེ་ལས་ཚེམ་བཟོ་ནང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་61ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་4པའི་སྤྱི་ཚེས་12དང་13གྱི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་77332139དང་ཡང་ཅིན་1763135གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་463པ་དང་འཁྲིལ་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་སྐབས་ཚོགས་རྒྱན་གྱི་གྲུབ་འབྲས་འདྲ་མཉམ་ཐོབ་མི་གཤམ་འཁོད་ཀྱི་འདེམས་ཁོངས་ཚུ་ནང་སྤྱི་ཟླ་4པའི་སྤྱི་ཚེས་18ལུ་བཙག་འཐུ་ལོག་སྟེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་དུས་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་yangchi.lhamo00849@bt.bt དང་manager.pemagasel@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ལྕགས་སྒོ་www.bt.bt ནང་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚལ་ལུང་ཁ་ལུ་སྣུམ་འཁོར་བཅུག་ཁང་བཙུགས་ནིའི་དོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་རྫོང་བདག་ལུ་བཙུགས་དགོཔ་དང་ས་གོ་བགོ་བཀྲམ་འདི་ཁ་རྗེ་གདམ་འཐུའི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་གི་དུས་ཚོད་ཁར་17947443གྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མི་འོག་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ནདཔ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མི་འོག་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མི་འོག་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མི་འོག་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དོན་ལུ་འགོ་དཔོན་སློབ་སྦྱོང་གི་དོན་ལུ་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བསྡོམས་ཀྱིས་ས་སྟོང་10ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་BSc ཇེ་ནེ་རལ་དང་ཨིན་ཕོར་མེ་ཤཱན་ཊེཀ་ནོ་ལོ་ཇི་ནང་མཐོ་རིམ་ཤེས་ཚད་ཡོད་པའི་ཁར་སྐྱེས་ལོ་19ལས་25འབད་མི་ ཕོ་སྐྱེས་ཀྱི་དོན་ལུ་གཟུགས་རིང་ཚད་ཕིཊ་5དང་ཨིནཆ་6དེ་ལས་ཨམ་སྲུ་འབད་བ་ཅིན་ཕིཊ་5དང་ཨིནཆ་2འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་ངོ་སྤྲོད་ལག་ཁྱེར་ཨང་10071001551ཆ་མི་ངོམ་ཀུན་དགའ་ལེགས་སྐྱིད་གཉིས་ཀྱི་བར་ན་རྩོད་ལྡན་སྐྱིན་འགྲུལ་གྱི་སྐོར་ལས་རྩོད་གཞི་ཐིམ་ཕུག་ཚོང་འབྲེལ་ཁྲིམས་ཀྱི་འདུན་སར་ཡོདཔ་བཞིན་དུ་ཁྲིམས་འདུན་ལས་ངོམ་ཀུན་དགའ་ལེགས་སྐྱིད་ཁོ་ར་སྒུག་སྡོད་བཀའ་འཁྲོལ་གནང་ཡོད་པའི་ཁར་འཛིན་བཟུང་བཀའ་འཁྲོལ་གནང་ཡོད་རུང་མི་ངོམ་ཁོ་ར་ཁྲིམས་སར་བཅར་ནི་མེདཔ་ལས་ངོམ་ཀུན་དགའ་ལེགས་སྐྱིད་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཉིན་གྲངས་10གྱི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོ་ཟེར་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ངོས་འཛིན་ཅན་གྱི་འབྲིང་རིམ་སློབ་གྲྭ་གོངམ་ཚུ་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་King's Scholarship ཟེར་མི་སློབ་གཉེར་གྲོགས་རམ་གཞི་བཙུགས་འབད་ཡི་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་འདི་ཡང་ལོ་ན་ཆུང་ཀུ་གི་སྒང་ལས་རང་གི་རྒྱུད་ལུ་རིག་རྩལ་གོང་འཕེལ་བཏང་ཞིནམ་ལས་ཞི་གཡོག་གི་ནང་ལུ་འཇོན་ཐངས་ཅན་སྦེ་བཟོ་ནི་གི་དོན་ལུ་དམིགས་ཏེ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་ཤེས་རིག་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། འདི་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་འདི་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་250དེ་ཅིག་ལང་ཡོད་མི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་བྱ་ཆོག་པའི་བཀོད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་རིམ་འཛོམས་ཀྱི་ཆུ་ཚོད་8ཀྱི་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་ཁབ་ཐེངས་གཉིས་པ་འདི་གཟའ་མིག་དམར་ལས་རྐྱབ་ནི་འགོ་བཙུགས་ནི་ཨིན་མས། ལྷོ་ཕྱོགས་རྫོང་ཁག་ཚུ་ནང་ལུ་སྡོད་མི་ཚུ་གིས་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་དང་ཉེན་ཁ་ཆུང་བའི་ས་གོ་ཚུ་གི་བར་ན་ལུ་ལམ་ལུགས་ཅོག་འཐདཔ་བཟོ་དགོཔ་འདུག་ཟེར་ཨིན་མས། ན་ཧིང་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་གི་ནང་ལུ་ཚོགས་པ་གི་འདེམས་ངོ་ཚོགས་རྒྱན་འགྲན་བསྡུར་ཐོབ་སྟེ་ཏེ་རྒྱལ་ཕམ་ཕྱེ་མ་ཚུགས་མི་ཚུ་ད་རེས་ཟླཝ་གི་སྤྱི་ཚེས་18ལུ་ལོག་སྟེ་ར་འགོ་འདྲེན་འཐབ་ནི་ཨིན་མས། ད་གནས་ཚུལ་ཁ་གསལ། སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་སྨན་ཁབ་ཐེངས་གཉིས་པ་འདི་ཏེ་གཟའ་མིག་དམར་ལས་འགོ་བཙུགས་ཏེ་སྦེ་གཟའ་ཟླཝ་ཚུན་ཚོད་རྐྱབ་ནི་ཨིན་མས། ཏེ་ལས་རིམ་དེ་གི་སྐབས་ལུ་ལོ་ཚད་དེ་ཁར་ལུ་འབད་མི་ཨ་ལུ་83,000དེ་ཅིག་ལུ་སྨན་ཁབ་རྐྱབ་ཚུགས་པའི་རེ་བ་འདུག། གསོ་བའི་ལྷན་ཁག་དང་འཁྲིལ་བ་ཅིན་སྨན་ཁབ་ཀྱི་ལས་རིམ་དེ་ཡང་སྨན་ཁང་དང་རྫོང་ཁག་དེ་ལས་ཁྲོམ་སྡེ་ཚུ་གིས་འཆར་གཞི་བརྩམས་ཏེ་ཡོད་མི་དང་འཁྲིལ་ཏེ་འགོ་འདྲེན་འཐབ་ནི་ཨིནམ་ལས་ས་གོ་གི་ཐད་ཁར་མགྱོགས་པ་ར་མི་སྡེ་བརྡ་བརྒྱུད་ཚུ་ནང་ལས་ཕར་གསལ་བསྒྲགས་འབད་འོང་ཟེར་ཨིན་མས། ཏེ་སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ཁབ་ཐེངས་དང་པ་འདི་སྤྱི་ཟླ་གསུམ་པའི་སྤྱི་ཚེས་7ལས་12ཚུན་ཚོད་འགོ་འདྲེན་འཐབ་ཡོདཔ་ད་དེ་སྒང་ཨ་ལུ་བརྒྱ་ཆ་97ལྷགཔ་ཅིག་ལུ་སྨན་ཁབ་རྐྱབ་ཚར་ནུག། ཨ་ལུ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་སྨན་ཁབ་དེ་ཡང་ཕའི་ཛར་སྨན་ཁབ་རྐྱབ་དོ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་བཀོད་མི་ནང་སྨན་ཁབ་འདི་གིས་ནད་འབུབ་བཀག་ནི་ནང་ཕན་ཐོགས་ཡོདཔ་ལས་ཕམ་ཚུ་གིས་ཨ་ལུ་ཚུ་ལུ་སྨན་ཁབ་རྐྱབ་བཅུག་དགོཔ་འདི་ཁག་ཆེ་ཟེར་ཞུ་ཅི། ཨིན་རུང་ལོ་5་མན་ཆད་འབད་མི་ཨ་ལུ་ཚུ་གི་དོན་ལུ་ད་ལྟོ་ཚུན་ཚོད་སྨན་ཁབ་ཆ་གནས་འབད་འབདཝ་ར་མེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འདས་པའི་ཉིན་ཞག་གཅིག་ནང་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་ཐོབ་མི་1038་ཐོན་མི་འདི་བརྩིཝ་ད་ལུ་ཏེ་ད་ལྟོ་ཚུན་ཚོད་མི་90000་ལྷགཔ་ཅིག་ལུ་ནད་གཞི་འདི་ཐོབ་སྟེ་ཡོད་པའི་སྙན་ཞུ་འབད་ནུག། ཏེ་ནད་གཞི་ཐོབ་མི་ཚུ་ཡང་མང་ཤོས་ཅིག་ར་མི་སྡེ་ཚུ་ནང་ལས་ཨིནམ་ད་ཏེ་ད་རེས་ནད་གཞི་འདི་ལས་བརྟེན་ཏེ་ནདཔ་ཐོན་ཏེ་ལྷོད་མི་18་ཡོདཔ་ཨིན་མས། ད་རེས་ནད་གཞི་ཐོབ་མི་ཚུ་ཡང་རྫོང་ཁག་19་ནང་ལས་ཨིནམ་ད་མཐོ་ཤོས་ར་ཐིམ་ཕུག་ལུ་343་ཐོབ་ས་ལས་297་འདི་མི་སྡེ་ནང་ལས་དང་ལྷག་ལུས་ཚུ་ཧེ་མ་ལས་ནད་གཞི་ཐོབ་མི་དང་གཅིག་ཁར་འབྲེལ་བ་འཐབ་མི་དང་ནང་འཁོད་ལུ་རྒྱུན་འགྲུལ་འཐབ་མི་ཨིན་མས། དེ་ལས་གསར་སྤང་ལུ་མི་201་ལུ་ནད་གཞི་ཐོབ་ས་ལས་ཁོང་ག་ར་ནད་གཞི་འདི་མི་སྡེ་ནང་ལས་ཐོབ་ནུག། ཆུ་ཁ་ལུ་ནད་གཞི་ཐོབ་མི་90་ཐོན་ས་ལས་42་མི་སྡེ་ནང་ལས་དང་གཞན་མི་མང་ཤོས་ཅིག་ནང་འཁོད་རྒྱུན་འགྲུལ་འཐབ་མི་ཚུ་ཨིན་མས། དེ་བཟུམ་སྦེ་བསམ་རྩེ་ལུ་མི་90་ལུ་ནད་གཞི་ཐོབ་ཡོད་མི་ཚུ་ཡང་68་འདི་མི་སྡེ་ནང་ལས་དང་17་འབྲེལ་བ་ཡོད་མི་དེ་ལས་གསུམ་ཕྱི་ལས་འོང་མི་དང་གཉིས་རྒྱལ་ཁབ་ནང་འཁོད་ལུ་རྒྱུན་འགྲུལ་འཐབ་མི་ཚུ་ཨིནམ་སྦེ་བཤད་ཅི། ཏེ་མོང་སྒར་ལུ་ནད་གཞི་ཐོབ་མི་59་འབད་ས་ལས་56་མི་སྡེ་ནང་ལས་དང་གཞན་མི་ཚུ་འབྲེལ་བ་ཡོད་མི་དང་ནང་འཁོད་ལུ་རྒྱུན་འགྲུལ་འཐབ་མི་ཚུ་ཨིན་མས། དེ་ལས་ཀྲོང་གསར་ལུ་མི་50་ལུ་ནད་གཞི་ཐོབ་མི་ཚུ་ཡང་24་མི་སྡེ་ནང་ལས་དང་26་འདི་འབྲེལ་བ་ཡོད་མི་ཚུ་ཨིན་མས། བསམ་གྲུབ་ལྗོངས་མཁར་ལུ་མི་སྡེ་ནང་ལས་23་དང་འབྲེལ་བ་ཡོད་མི་22། དེ་ལས་ནང་འཁོད་རྒྱུན་འགྲུལ་འཐབ་མི་གསུམ་འབདཝ་ད་48་ལུ་ནད་གཞི་ཐོབ་སྟེ་འདུག། སྤ་རོ་ལུ་མི་44་ལུ་ནད་གཞི་ཐོབ་ས་ལས་43་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིན་མས། ཏེ་གཞལམ་སྒང་ལུ་མི་31་ལུ་ནད་གཞི་ཐོབ་ཡོདཔ་ད་དེ་ཚུ་ཡང་17་མི་སྡེ་ནང་ལས་དང་14་འདི་འབྲེལ་བ་ཡོད་མི་ཚུ་ཨིན་མས། དེ་བཟུམ་སྦེ་པདྨ་དགའ་ཚལ་ལུ་མི་སྡེ་ནང་ལས་14་དང་འབྲེལ་བ་ཡོད་མི་གཅིག་འབདཝ་ད་མི་15་ལུ་ནད་གཞི་ཐོབ་སྟེ་འདུག། བུམ་ཐང་ལུ་ནད་གཞི་ཐོབ་མི་13་འབད་ས་ལས་10་མི་སྡེ་ནང་ལས་དང་གསུམ་འདི་ཧེ་མ་ལས་ནད་གཞི་ཐོབ་མི་དང་གཅིག་ཁར་འབྲེལ་བ་ཡོད་མི་ཨིན་མས། དེ་ལས་དར་དཀར་ན་ལུ་མི་10་ལུ་ནད་གཞི་ཐོབ་མི་ནང་ལས་དགུ་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིནམ་སྦེ་བཤད་ཅི། ཏེ་བཀྲ་ཤིས་སྒང་ལུ་མི་སྡེ་ནང་ལས་དྲུག་དང་གཅིག་འབྲེལ་བ་ཡོད་མི་བརྩིཝ་ད་མི་བདུན་ལུ་ནད་གཞི་ཐོབ་ནུག། ཨིན་རུང་དབང་འདུས་ཕོ་བྲང་ལུ་ནད་གཞི་ཐོབ་མི་བདུན་ཐོན་ས་ལས་ག་ར་ནད་གཞི་ཐོབ་མི་ཚུ་དང་གཅིག་ཁར་འབྲེལ་བ་ཡོད་མི་ཚུ་ཨིན་མས། རྩི་རང་ལུ་ཧེ་མ་ལས་ནད་གཞི་ཐོབ་མི་ཚུ་དང་གཅིག་ཁར་འབྲེལ་བ་ཡོད་མི་གཅིག་དང་མི་སྡེ་ནང་ལས་བཞི་ལུ་ནད་གཞི་ཐོབ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ལྷུན་རྩེ་ལུ་ནད་གཞི་ཐོབ་མི་བཞི་འབད་ས་ལས་གསུམ་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིན་མས། ཏེ་བཀྲ་ཤིས་གཡང་རྩེ་ལུ་ཡང་མི་གསུམ་ལུ་ནད་གཞི་ཐོབ་ཡོདཔ་ད་དེ་ཡང་གཉིས་མི་སྡེ་ནང་ལས་དང་གཅིག་འབྲེལ་བ་ཡོད་མི་ཨིན་མས། ཨིན་རུང་ཧཱ་ལུ་ནད་གཞི་ཐོབ་མི་གཅིག་ལས་བརྒལ་མེདཔ་ད་དེ་ཡང་མི་སྡེ་ནང་ལས་ཐོབ་ཡོདཔ་སྦེ་བཀོད་ནུག། ད་རེས་གསོ་བའི་ལྷན་ཁག་དང་འཁྲིལ་བ་ཅིན་ད་རེས་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་ཐོབ་མི་མི་7800་ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་སྡོད་མི་ཚུ་གིས་བཀོད་མི་ནང་ལུ་ཏེ་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་ནང་ལས་ཉེན་ཁ་ཆུང་བའི་ས་གོ་ནང་ལུ་རྒྱུན་འགྲུལ་འཐབ་པའི་སྐབས་ཉིནམ་བདུན་གྱི་རིང་ལུ་ཏེ་ཟུར་སྡོད་དགོ་པའི་གི་ལམ་ལུགས་འདི་གཞུང་གིས་ཡངས་ཆག་བཏང་པའི་རེ་བ་ཡོདཔ་ཨིན་མས། ཏེ་དེ་ཡང་ཁོང་གིས་འབད་བ་ཅིན་ཏེ་ད་རེས་ནད་གཞི་ཀོ་བིཌ་19་འདི་རྫོང་ཁག་ག་ཏེ་ལུ་ཡང་ཁྱབ་སྟེ་ཡོདཔ་ལས་ལྷོ་ཕྱོགས་རྫོང་ཁག་རྐྱངམ་གཅིག་ཉེན་ཁ་ཆེ་བའི་གི་ས་གོ་ཨིནམ་སྦེ་ངོས་འཛིན་འབད་ནི་འདི་དོན་དག་ཅིག་མི་མཐོང་པས་ཟེར་བཤད་ཅི། གཞུང་གིས་གོ་རིམ་སྦེ་ཡངས་ཆག་བཏང་ནི་གི་ལཱ་འགོ་སྒྲིང་མི་དང་འབྲེལ་ད་རེས་ཀྱི་བདུན་ཕྲག་ནང་ལས་ཉེན་ཁ་ཆེ་བའི་ས་གོ་དང་ཉེན་ཁ་ཆུང་བའི་ས་གོ་གི་བར་ན་དེད་གཡོགཔ་ཚུ་གསོ་དགོ་པའི་ལམ་ལུགས་འདི་ཡངས་ཆག་བཏང་སྟེ་ཡོདཔ་ཨིན། ཏེ་སྒྲིག་གཞི་དེ་སྦེ་ཡངས་ཆག་བཏང་མི་དེ་གིས་དོ་འབག་མི་སྣུམ་འཁོར་གྱི་དེད་གཡོགཔ་ཚུ་ལུ་སྟབས་བདེ་ཏོག་ཏོ་འགྱོ་སྟེ་འདུག། འདི་ཡར་གིརིན་ཛོན་གྱི་དེད་གཡོགཔ་ཅིག་ཨིན། དེ་ལས་ང་བཅས་ཨ་ནི་སོ་ར་ཅན་གྱི་ཨ་ནི་གེཊ་ཨོ་པཱན་འབད་བའི་སྒང་ལས་ང་བཅས་ལུ་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། ག་ཅི་འབད་བ་ཅིན་ང་བཅས་ནཱ་འོང་ལོཌ་རྐྱབ། ཕྱི་རུ་འབད་རུང་འདྲ་ལོཌ་རྐྱབ་སྦེ་ནངས་པ་འབད་རུང་འདྲ་ཡར་འགྱོཝ་ད་ཀོ་རན་ཊིན་སྡོད་མ་དགོཔ་སྦེ་ཡར་སོ་ཡི། དེ་བཟུམ་སྦེ་དེད་གཡོགཔ་ཚུ་གིས་ཨེན་ཊི་ཇེན་གྱི་བརྟག་དཔྱད་འདི་ཉིནམ་14་གི་རིང་ཆ་གནས་ཡོད་མི་དེ་གིས་ཡང་ཁོང་ཆ་ཁྱབ་ཕར་ཚུར་འགྱོ་ནི་ནང་ཕན་ཐོགས་བྱུང་སྟེ་འདུག། ལྷོ་ཕྱོགས་རྫོང་ཁག་ཚུ་ནང་ལས་ཕར་སྡོད་མི་ཚུ་གིས་སླབ་མིའི་ནང་ཁོང་ཆ་ཁྱབ་ཉིནམ་བདུན་གྱི་རིང་ཟུར་སྡོད་དགོ་པའི་ལམ་ལུགས་འདི་ཡང་ཡངས་ཆག་བཏང་དགོཔ་འདི་ནན་ཏན་ར་རན་ཏེ་ཡོད་ཟེར་བཤད་ཅི། དེད་གཡོགཔ་འདི་ཚུ་ཡར་དང་མར་བཏང་མི་སྒང་ལས་ཏེ་ག་ར་ཨིན་ནི་འདི་ནང་སླ་བསྲེ་རྐྱབ་སྟེ་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཡང་ཏེ་ད་གཞུང་གིས་མཛད་ཐབས་ཅིག་ཡོད་པ་ཅིན་ཨ་ནི་ བདུན་ཕྲག་གཅིག་གི་ཟུར་བཞག་འདི་ཡང་མ་བཞག་པ་ཅིན་ཏེ་གནམ་མེད་ས་མེད་དཀའ་ཏོག་ཏོ་འགྱོ་ནི་མས་ཟེར་ཞུ་དོ་ལགས། ད་རུང་ཁོང་གིས་འབད་བ་ཅིན་ཐིམ་ཕུག་ལུ་ནད་གཞི་ཀོ་བིཌ་ཐོབ་མི་ལུ་བལྟ་བ་ཅིན་ཕུན་ཚོགས་གླིང་དང་ཐིམ་ཕུག་གི་བར་ན་ནད་འབུབ་ཀྱི་ཉེན་ཁ་འདི་ཅོག་ར་འཐདཔ་སྦེ་ཟེར་ཨིན་མས། དེ་བཟུམ་སྦེ་ཐིམ་ཕུག་གི་མི་ཚུ་ཨེན་ཊི་ཇེན་གྱི་བརྟག་དཔྱད་འབད་བའི་སྐབས་ནད་གཞི་མེདཔ་སྦེ་ཐོན་པ་ཅིན་འགྲོ་འགྲུལ་འཐབ་བཅུག་དོ་ཡོད་རུང་ཁོང་ཆ་ཁྱབ་ཉིནམ་བདུན་གྱི་རིང་ཁྱིམ་ནང་ལུ་ཟུར་སྡོད་དགོ་པས་ཟེར་ཨིན་མས། ཏེ་ཡར་ལས་མར་ཏེ་ག་ག་སྦེ་བཏང་ཏེ་ནཱ་ལས་ཡར་སྦེ་འགྱོ་མ་ཆོགཔ་འབདཝ་ད་ལུ་ཨ་ཙི་ཅིག་སེམས་མ་དགའ་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཡར་ལས་མར་འོང་དོ་བཟུམ་སྦེ་ནཱ་ལས་ཡར་ཏེ་ཨ་ནི་སྦེ་ར་བཏང་ད་པ་ཅིན་ཏེ་ང་བཅས་ཚོང་པ་ཅིག་འབད་ནི་དེ་གིས་ཚོང་རྐྱབ་མི་གི་ད་མི་ངོམ་ཅིག་འབད་ནི་དེ་གིས་ད་ང་བཅས་ལོ་གཉིས་ཟེར་མི་འདི་གནམ་མེད་ས་མེད་ཐོ་ཕོག་ཡི་ལགས། ཏེ་ཨ་ནི་འདི་ཡང་ཏེ་ད་སྟབས་བདེ་ཏོག་ཏོ་འགྱོ་ནི་མས་ཟེར་ཏེ་ང་ར་གིས་ཨ་ནི་ཅིག་བསམ་འཆར་ཞུ་ནི། ལཱ་ཁག་ཆེཝ་ཐོན་ཏེ་འགྱོ་དགོ་པ་ཅིན་ཉིནམ་བདུན་གྱི་རིང་ལུ་ཟུར་སྡོད་དགོ་པའི་སྒང་ལས་ཐོ་ཕོགཔ་མས། སྟབས་མ་བདེཝ་འདི་སྦོམ་སྦེ་ར་འདུག། གཞུང་གིས་ཀོ་བིཌ་ཀྱི་བརྟག་དཔྱད་འབད་ཞིནམ་ལས་འགྲོ་འགྲུལ་འཐབ་བཅུག་པ་ཅིན་སྟབས་བདེ་ནི་མས། ནད་གཞི་འདི་མ་པ་ག་ར་རྫོང་ཁག་ནང་ཁྱབ་སོང་ནི་ཞུ་ནི་ལགས། མ་པ་ང་བཅས་ནཱ་བསམ་རྫོང་མཁར་ཕུན་ཚོགས་གླིང་དགེ་ལེགས་ཕུག་འབད་བ་ཅིན་ང་བཅས་ཉེན་ཁ་ཅན་གྱི་ས་གོ་ནང་ཨིན་མས་པ་ཨིན་ནི་ལགས། དེ་འབདཝ་ད་ཉེན་ཁ་ལས་ཉེན་ཁ་མེད་མི་ས་གོ་ནང་ཡང་ཐོན་སོང་ནུག་ཟེར་ཞུ་ནི་ལགས། མ་པ་མི་སྡེ་ནང་ལུ་ཟུར་བཞག་ཞག་བདུན་འདི་མེད་རུང་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཧའི་རིསཀ་མེད་པ་དེ་སྨོ་ལགས། ང་བཅས་ནཱ་སའུ་ཐརན་ཛོན་ནང་འབད་བ་ཅིན་ད་ང་བཅས་ཡར་ལོ་རིསཀ་ནང་འགྱོ་བ་ཅིན་ཏེ་ཧོམ་ཀོ་རན་ཊིན་སྡོད་དགོ་པས་མས། ཉིནམ་ལྔ་ཨེམ་ཅིག་མེན་ན། ཏེ་མ་པ་ཉིནམ་ལྔ་ཀོ་རན་ཊིན་སྡོད་དགོཔ་ཅིག་ཏེ་འདུག། ཏེ་མ་ནི་འདི་བཞག་དགོཔ་ཅིག་མིན་འདུག་ཟེར་ཚོར་བས། ང་བཅས་ཀྱིས་བལྟ་བ་ཅིན་ང་བཅས་འབད་བ་ཅིན་ང་བཅས་ཨོལ་རེ་ཌི་ཨ་ནི་ང་བཅས་RT-PCR ལུ་ཨ་ནི་ཅེཀ་རྐྱབ་སྦེ་ཨ་ནི་ད་རུང་མ་པ་བཏུབ་བཏུབ་བཟུམ་ཅིག་ཡང་འདུག། ད་རུང་ཁོ་གིས་སླབ་མིའི་ནང་ཤུལ་མའི་བདུན་ཕྲག་ནང་ལས་ཕྱི་རྒྱལ་ལས་ལྷོད་མི་ཚུ་ཡང་ཟུར་བཞག་གི་མཐུན་རྐྱེན་ནང་ལུ་ཉིནམ་ལྔ་ལས་བརྒལ་སྡོད་མ་དགོ་པའི་སྒང་ལས་ཁོང་ཆ་ཁྱབ་ཉིནམ་བདུན་གྱི་རིང་ཟུར་སྡོད་དགོ་མི་འདི་དོན་དག་ཅིག་མིན་འདུག་ཟེར་ཨིན་མས། ཏེ་ཁྱད་རིག་བསླབ་སྟོན་སྡེ་ཚན་གྱི་འཐུས་མི་ཅིག་དང་འཁྲིལ་བ་ཅིན་རྒྱལ་སྤྱི་ལས་འོང་མི་ཚུ་གི་དོན་ལུ་ཟུར་བཞག་གི་གནས་ཡུན་མར་ཕབ་འབད་དེ་ཡོད་པའི་ལམ་ལུགས་འདི་ལག་ལེན་འཐབ་པའི་སྒང་ལས་ནང་འཁོད་རྒྱུན་འགྲུལ་འཐབ་མི་ཚུ་གི་དོན་ལས་ཡང་ཡང་ཆ་དུམ་གྲ་རེ་ཐོན་འོང་ཟེར་ཨིན་མས། ལུང་ཕྱོགས་ནང་ལས་ལྷོད་པའི་སྙན་ཞུ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། གཞལམ་སྒང་ཁྲོམ་ཁར་སྡོད་མི་ཚུ་ཁྲོམ་ནང་འཁོད་ཀྱི་འཁོར་ལམ་རྒྱ་སྐྱེད་དང་ཏེ་རྩི་ནག་བཏང་ནི་གི་ལཱ་ཚུ་མགྱོགས་སུ་ཅིག་སྦེ་འབད་ནི་མེད་མི་ལུ་དབུགས་སྐམ་སྟེ་འདུག། དེ་ཡང་ལཱ་ཚུ་ཟླ་ངོ་དྲུག་གི་ཧེ་མ་ལས་ཏེ་མཇུག་བསྡུ་དགོཔ་ཨིན་རུང་ལཱ་ཚུ་ད་ལྟོ་ཡང་ཏེ་འཕྲོ་མཐུད་དེ་ར་འབད་བའི་བསྒང་ཡོདཔ་ཨིན་མས། ཏེ་འཁོར་ལམ་རྒྱ་སྐྱེད་ཀྱི་ལཱ་འདི་སྤྱི་ལོ་2021གི་ཏེ་ལོ་འགོ་བཙུགས་ཁམས་ཅིག་ལས་ཏེ་འགོ་བཙུགས་ཡོདཔ་ཨིན་མས། ཀི་ལོ་མི་ཊར་2འབད་མི་གདངས་མཁར་སྤོག་ཏོ་ལས་ས་སྣུམ་བླུགས་ས་ཚུན་སྣུམ་འཁོར་གཉིས་སྟབས་གཅིག་ཁར་རྒྱུན་འགྲུལ་འཐབ་བཏུབ་པའི་འཁོར་ལམ་རྒྱ་སྐྱེད་འབད་ནི་དང་རྩི་ནག་བཏང་ནི་གི་ལཱ་ཚུ་ན་ཧིང་སྤྱི་ཟླ་10པའི་ནང་འཁོད་ལུ་མཇུག་བསྡུ་དགོཔ་ཡོདཔ་ཨིན་མས། ཨིན་རུང་འཁོར་ལམ་འདི་ད་རེས་ཡང་ཐལཝ་དང་ཧ་ཀ་ཧོ་ཀོ་ཚུ་གིས་གང་སྟེ་ཡོདཔ་སྦེ་མཐོང་ཚུགས་པས། ཅིག་རྐྱབ་མི་གི་ཁ་ཐུག་ལས་ར་འཐུས་ཤོར་བས་ན་ཡང་ལཱ་འབད་མི་ཁ་ཐུག་ལས་འཐུས་ཤོར་བས་ན། ད་ལོ་གཉིས་གཉིས་རེ་འགྱོཝ་ད་ཡང་ད་བཏུབ་བཏུབ་ནི་མིན་འདུག། ག་དེ་སྦེ་ན་ད་གནག་ཐལ་བཏུབ་ནི་དུས་ཚོད་རན་ཅི། ད་ཨ་ནི་སྦེ་བལྟཝ་ད་ལུ་ད་ཁོང་གིས་གནམ་བྱཱར་རནམ་བྱཱར་ཐིམ་ད་ལུ་རྩི་ནག་བཏང་ནི་བཟུམ་ཅིག་ཚོར་ཡི། ཏེ་གནམ་བྱཱར་འདི་ཏེ་རྩི་ནག་ག་དེ་སྦེ་བཏང་ནི་ན་ད་ང་བཅས་ཀྱིས་ཏེ་ད་རྩི་ནག་ད་གནམ་བྱཱར་བཏང་པ་ཅིན་ཏེ་ད་མེདཔ་འགྱོ་བ་མེདཔ་འགྱོ་འོང་། ཏེ་ས་ཆ་ཡོད་ཡོད་ཟེར་ཞུ་ནི་ལགས། འདི་ལམ་ཧ་ལམ་རན་ཏེ་རན་ནུག་ཟེར་ད་ལེགས་ཤོམ་ཅིག་མ་བཟོ་ནུག་ལགས། ད་ཨ་ནི་མི་བཏུབ་འོང་ལགས། ད་མ་དཀར་ནི་གི་དཀར་ནི་གི་ཅ་ཅོ་མེན་པར་ལགཔ་གིས་ཅ་ཅོ་བཟུམ་སྦེ་ལགས། ཨ་ཙི་ཅིག་བྱེམ་ད་ཟེར་མི་ཅིག་ཨ་ཙི་བྱེམ་ཨ་ཙི་མང་སུ་ཅིག་ཟེར་མི་ཨ་ཙི་ཉུང་སུ་འགྱོ་ནུག་ལགས། ད་རུང་མི་ཚུ་གིས་འཁོར་ལམ་རྒྱ་སྐྱེད་འབད་ས་ལུ་རྩི་ས་གིས་བཟོ་ཡོད་མི་གདན་ཁྲི་དང་ཉེན་སྲུང་གི་ར་བ་བསྒོར་ཡོད་མི་དེ་ལས་ཆུའི་ཡུར་བ་དང་རྩིགཔ་རྐྱབ་ཡོད་མི་ཚུ་ག་དེ་སྦེ་བརྟན་ཏོག་ཏོ་འོང་ག་མནོ་བའི་ཚ་གྱང་ཡང་ཡོདཔ་སྦེ་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ཀྱིས་འབྲེལ་ཡོད་དབང་འཛིན་ཚུ་གིས་ད་ལྟོ་མ་ཕྱིསཔ་ལས་ར་ལཱ་གི་སྤུས་ཚད་ཀྱི་ཐད་ཁར་ལྟ་རྟོག་འབད་དགོཔ་འདུག་ཟེར་ཨིན་མས། The quality of work may not be. རིག་རྩལ་ཡོད་མི་ལས་མི་ཚུ་ཐོབ་མ་ཚུགསཔ་ལས་ལཱ་ཚུ་གནས་ཚད་དང་འཁྲིལ་བརྒྱ་ཆ་ལས་བརྒྱ་སྤུས་ཚད་སྟོན་མ་ཚུགས་རུང་ང་བཅས་ཀྱི་ཁ་ཐུག་ལས་སྤུས་ཚད་ལུ་ར་གཙོ་བོ་སྟོན་དོ། དེ་ཡང་སྤུས་ཚད་དང་ལྡནམ་སྦེ་མེད་མི་ཚུ་དེ་ཡང་བཀོ་ཡི་ར་ཁག་འབགཔ་ལུ་ལོག་སྟེ་ར་རྐྱབ་བཅུག་དོ། We have not compromised on the quality. ད་རུང་མི་ཚུ་གིས་མི་ལམ་ཚུ་ད་ལྟོ་ཡང་བཟོ་བའི་བསྒང་ར་ཡོདཔ་མ་ཚད་ད་རུང་ར་མཇུག་བསྡུ་བ་ལུ་ཟླཝ་དག་པ་ཅིག་འགོར་ནི་མས་ཟེར་བཤད་ཅི། དེ་བཟུམ་སྦེ་ལཱ་ཚུ་འབད་བའི་བསྒང་ཡོདཔ་ལས་ཁྲོམ་ཁར་གློག་མེ་དང་བརྒྱུད་འཕྲིན་གྱི་བརྒྱུད་ལམ་ཚུ་སའི་འོག་ལས་ཕར་བཙུགས་མ་ཚུགས་པར་ཡོདཔ་མ་ཚད་གློག་མེ་ཀཝ་ཚུ་ཡང་བཏོན་མ་ཚུགས་པར་འདུག། དེ་ཁར་ཀཝ་ལ་ལུ་ཅིག་སྒྲིང་སྒྲི་སྦེ་མ་བཙུགས་པར་ཡོདཔ་ལས་དེ་གིས་ཕར་ཚུར་འགྱོ་མི་ཚུ་ལུ་གནོད་པ་འབྱུང་ནི་གི་ཉེན་ཁ་འདུག་ཟེར་ཨིན་མས། ཏེ་བཟོ་རིག་གཙོ་འཛིན་འགོ་དཔོན་གྱིས་སླབ་མིའི་ནང་ལཱ་ཚུ་ནད་ཡམས་ལུ་བརྟེན་ཅ་ཆས་ཚུ་བཏོན་མ་ཚུགས་མི་དང་རིག་རྩལ་ཡོད་མི་ལས་མི་ཚུ་ཐོབ་མ་ཚུགས་ནི་དེ་གིས་ཕྱིས་སོང་ཡི་ཟེར་བཤད་ཅི། During the execution time, some of the unforeseen ལཱ་འགོ་བཙུགས་པའི་སྐབས་ས་ཆའི་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་ཡི། དེ་ཡང་ས་རུད་ཆད་དེ་སྒེར་གྱི་རྒྱུ་དངོས་དག་པ་ཅིག་ཡང་མེདཔ་བཏང་ད་ཡི། དེ་གིས་སྦེ་ལཱ་འབད་དགོཔ་ལེ་ཤ་ཐོན་མི་དེ་གིས་ལཱ་འབད་ནི་ར་ཕྱིས་སོ་ཡི། Certain damages on the private properties ལགས། ཏེ་ད་རེས་ཁ་བ་གི་ལཱ་འདི་ད་རེས་ཀྱི་ཟླ་མཇུག་ཚུན་ཕར་འཕུལ་རྐྱབ་ཡོདཔ་ད་དེ་གི་དོན་ལུ་ཟད་འགྲོ་དངུལ་ཀྲམ་ས་ཡ་25་གནས་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གཞལམ་སྒང་ལས་པདྨ་བསམ་གྲུབ་ཀྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། པདྨ་དགའ་ཚལ་ལས་བསམ་གྲུབ་ལྗོངས་མཁར་ལུ་ཏེ་རྡོ་ཁ་སྐྱེལ་འདྲེན་འབད་ནི་འདི་ལོག་སྟེ་ར་འགོ་བཙུགས་ཏེ་འབད་དོ། ཏེ་དེ་ཡང་འཕྲལ་ཁམས་ཅིག་ཁར་ལུ་རྒྱལ་ཁམས་ས་གཏེར་ལས་འཛིན་གྱིས་རྡོ་ཁ་སྐྱེལ་འདྲེན་འབད་མི་གི་སྣུམ་འཁོར་ཚུ་གི་གླ་ཆ་ཡར་སེང་འབད་བའི་གི་ཤུལ་ལུ་ཨིན་མས། ཏེ་སྐྱེལ་འདྲེན་གྱི་གླ་ཆ་འདི་ཡང་ཏེ་རྡོ་ཁ་འབག་མི་སྣུམ་འཁོར་ཚུ་གིས་ས་སྣུམ་གྱི་གོང་ཚད་ཡར་སེང་འགྱོ་བའི་ཤུལ་ལུ་ཏེ་སྤྱི་ཟླ་འདི་གི་སྤྱི་ཚེས་19་ལས་ཏེ་ས་གཏེར་སྐྱེལ་འདྲེན་འབད་ནི་ཤུལ་བཞག་པའི་གི་ཤུལ་ལུ་ཡར་སེང་འབད་ནུག། འདས་པའི་གི་གཟའ་སྤེནམ་གི་ཚེ་རྒྱལ་ཁམས་ས་གཏེར་ལས་འཛིན་གྱིས་གསལ་བསྒྲགས་ཅིག་འབད་མི་ནང་རྡོ་ཀེ་ཇི་1000་ལུ་གླ་ཆ་དངུལ་ཀྲམ་964་ཡོད་མི་འདི་984་ལུ་ཡར་སེང་འབད་ཡོདཔ་སྦེ་བཀོད་ནུག། ཨིན་རུང་རྡོ་ཁ་སྐྱེལ་འདྲེན་འབད་མི་སྣུམ་འཁོར་གྱི་དེད་གཡོགཔ་ལ་ལུ་ཅིག་གླ་ཆ་ཡར་སེང་འབད་མི་དེ་ལུ་བསམ་པ་མ་རྫོགས་པར་ཡོདཔ་སྦེ་ཨིན་མས། དེ་ཡང་དེད་གཡོགཔ་ཅིག་གིས་སླབ་མི་ནང་རྡོ་ཀེ་ཇི་1000་ལུ་དངུལ་ཀྲམ་20་ཡར་སེང་འབད་དེ་འབད་རུང་ཁོང་ཆ་ཁྱབ་ཉིནམ་རེ་ལུ་དངུལ་ཀྲམ་10000་ལྷགཔ་རེ་ས་སྣུམ་བླུག་དགོ་དོ་ཡོདཔ་ལས་ལང་མི་ཚུགས་པས་ཟེར་བཤད་ཅི། ད་རུང་ལས་འཛིན་གྱིས་བཀོད་མི་ནང་གླ་ཆ་ཡར་སེང་འབད་མི་དེ་ལུ་སྣུམ་འཁོར་གྱི་ཇོ་བདག་དང་དེད་གཡོགཔ་ཚུ་བསམ་པ་མ་རྫོགས་པ་ཅིན་ཁག་འབག་གན་རྒྱ་དང་འཁྲིལ་ཏེ་ཁག་འབག་འདི་ཆ་མེད་བཏང་ནི་ཟེར་ཨིན་མས། ཏེ་ཧེ་མའི་བདུན་ཕྲག་ནང་བསམ་གྲུབ་ལྗོངས་མཁར་ལུ་རྡོ་ཁ་འབག་མི་སྣུམ་འཁོར་ཚུ་གིས་སྣུམ་འཁོར་གྱི་གླ་ཆ་ཡར་སེང་མ་འབད་མི་ལུ་བརྟེན་རྡོ་འབག་ནི་བཞག་ཡོདཔ་ཨིན་མས། དེ་ཡང་ལས་འཛིན་དང་གཅིག་ཁར་ཁག་འབག་གན་རྒྱ་ནང་ལུ་སྣུམ་འཁོར་གྱི་མར་ཁུ་གོང་ཡར་སེང་འགྱོ་བ་ཅིན་གླ་ཆ་ཡང་ཡར་སེང་འབད་དགོཔ་སྦེ་བཀོད་དེ་ཡོད་ཟེར་བཤད་ཅི། ཏེ་ད་རེས་པདྨ་དགའ་ཚལ་ཁོ་ཐག་པ་ལས་རྡོ་ཁ་འབག་མི་སྣུམ་འཁོར་100་ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། བུམ་ཐང་ལྕམ་མཁར་ཁྲོམ་ཁ་ལུ་ཏེ་ས་ཆ་གླ་ཁར་ལེན་སྡོད་མི་100་དེ་ཅིག་གིས་གཟའ་ལྷགཔ་གི་ཚེ་ས་ཆ་གླ་ཁར་བཏང་ནི་གི་གནས་ཡུན་འདི་ཏེ་ཡར་སེང་འབད་དགོཔ་སྦེ་རྫོང་ཁག་བདག་སྐྱོང་ལུ་ཡིག་ཐོག་ལུ་ཞུ་བ་འབད་དེ་འདུག། ཏེ་དེ་ཡང་རྫོང་ཁག་བདག་སྐྱོང་གིས་ཁོང་ཆ་ཁྱབ་ཁྲོམ་གསརཔ་གི་ས་གོ་ནང་ལུ་ཏེ་སང་ཕོད་སྤྱི་ཟླ་9་པའི་གི་སྤྱི་ཚེས་1་གི་ནང་འཁོད་སྤོ་དགོཔ་སྦེ་ཁྱབ་བསྒྲགས་འབད་བའི་ཤུལ་ལུ་ཨིན་མས། ལྕམ་མཁར་ཁྲོམ་ཁ་ལས་ས་ཆ་གླ་ཁར་ལེན་ཏེ་སྡོད་མི་ཚུ་གིས་བཀོད་མི་ནང་ཁོང་ཆ་ཁྱབ་ཀྱིས་རྫོང་ཁག་གིས་ཁྱབ་བསྒྲགས་འབད་མི་ལུ་གུས་ཞབས་ཡོད་ཟེར་ཨིན་རུང་ད་རེས་དཔལ་འབྱོར་གྱི་གནས་སྟངས་ར་ལེགས་ཤོམ་མེདཔ་ལས་ཁྲོམ་གསརཔ་གི་ས་གོ་ནང་ལུ་ས་ཆ་ཉོ་ཞིནམ་ལས་ཁྱིམ་རྐྱབ་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་ཁོང་གིས་འབད་བ་ཅིན་ཁྲོམ་གསརཔ་གི་ས་གོ་ནང་ལུ་འཁོར་ལམ་དང་གློག་མེ་དེ་ལས་ཆུའི་ཡུར་བ་བཟུམ་གྱི་མཐུན་རྐྱེན་ཚུ་ཡང་སང་ཕོད་སྤྱི་ཟླ་9་པའི་ཞག་དུས་ཀྱི་ཧེ་མ་ལས་གཞི་བཙུགས་འབད་ཚར་དགོཔ་སྦེ་ཨིན་མས། ད་རེས་ནངས་པ་ཏེ་ནད་ཡམས་ཀོ་བིཌ་19་ལས་བརྟེན་ཏེ་གིས་སྦེ་ཏེ་ད་རེས་ཚོང་རྐྱབ་ནངས་པ་ཟ་ནི་མས་ཟེར་ཏེ་ག་དེ་འབད་ན་ཟེར་བའི་གི་ཏེ་དོགས་པ་སྦོམ་ཆགས་ཏེ་འདུག། ཏེ་དཀའ་ངལ་སེལ་ནི་གི་དོན་ལས་རྫོང་ཁག་ཁ་ཐུག་ལས་ཁྲོམ་ས་ཅིག་ཁོང་རང་གིས་ཏེ་གྲ་སྒྲིག་འབད་ཏེ་ཚུད་དེ་ཡོདཔ་ཨིན་མ་ཤེས། ཏེ་ང་བཅས་ཁ་ཐུག་ལས་ཏེ་ད་གྲ་སྒྲིག་འབད་ནི་གི་ས་གོ་ཅིག་ཏེ་མ་མཐོང་གནམ་མ་མཐོང་ཟེར་ཞུ་ནི་ལགས། ཧེ་མ་མོང་སྒར་ལུ་ཡང་ས་མཚམས་གནང་སྟེ་ཏེ་བྱེབ་ཤིང་ལས་མར་ཡང་དེ་སྦེ་གནང་ནི་འདུག། དགའ་བདེ་ཡང་དེ་སྦེ་འདུག། དབང་འདུས་ལུ་ཡང་དེ་སྦེ་གནང་ནི་འདུག། ང་བཅས་ལུ་ཡང་ས་མཚམས་གནང་འོང་མནོ་བའི་གི་རེ་བ་ཨིན། ང་བཅས་ཚོང་པ་དམངས་ཀྱིས་འབད་བ་ཅིན་ཏེ་གནང་ཐབས་མ་པ་ལས་ར་མིན་འདུག་ཟེར་བ་ཅིན་ད་རུང་ལོ་10་དེ་ཅིག་ཡར་སེང་རྐྱབ་སྟེ་གནང་བ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི། ད་སྤོ་འགྱོ་གི་ས་ང་བཅས་མ་པ་ད་ས་ཉོ་དགོ་པས་ལགས། ས་ཉོ་ད་ཉོ་མི་ཚུགས་ནི་མས། ད་ཁ་ཙ་ཁ་ཉིནམ་གི་ནོ་ཊི་ཕི་ཀེ་ཤཱན་ལྷོད་ཞིནམ་ལས་འདི་ད་ས་གོ་འདི་ཚུ་གནམ་མེད་ས་མེད་ད་ལོག་ལྟབ་སྦེ་ཡར་འཛེགས་འགྱོ་ཞིནམ་ལས་ད་ཉོ་ནི་གི་འདི་མནོ་བསམ་ཡང་བཏང་མི་ཚུགས་པས། ད་ཁྱིམ་རྐྱབ་ཚོང་རྐྱབ་ནི་འདི་ག་དེ་སྦེ་བཟའ་ན་ཟེར་བའི་ཅིག་ཚ་གྱང་གནམ་མེད་ས་མེད་ཕོག་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ཁྲོམ་འདི་ཁ་ལུ་ཚོང་ལས་བརྟེན་ཏེ་སྦེ་འཚོ་བ་སྐྱོང་སྡོད་མི་ལ་ལུ་ཅིག་ཚ་གྱང་སྦོམ་སྦེ་ར་ལང་དགོཔ་ཐོན་ཏེ་ཡོདཔ་མ་ཚད་ཁྱབ་བསྒྲགས་འདི་གིས་སྦེ་ཁོང་མང་ཤོས་ཅིག་ར་ག་ནི་ཡང་འབད་སའི་ལམ་མ་མཐོང་པར་ནཱ་སྡོད་དགོཔ་ཐོན་ཏེ་ཡོད་ཟེར་བཤད་ཅི། ད་ང་བཅས་ཀྱི་སྐྱིད་སྡུག་འདི་ནང་གཞུང་ཞབས་ཀྱིས་ར་གཟིགས་དགོ་ལགས། ང་བཅས་འགྱོ་སའི་ས་གོ་ག་ཏེ་མེད་ལགས། ཏེ་མི་ཚུ་གིས་ཞུ་བ་དེ་སྦེ་འབད་མི་དེ་ལུ་རྫོང་ཁག་བདག་སྐྱོང་གིས་ད་རེས་ག་ནི་ཡང་ཐག་མ་བཏོག་པར་ཡོད་རུང་གནས་ཚུལ་འབྱུང་ཁུངས་ཅིག་དང་འཁྲིལ་བ་ཅིན་ས་ཆ་གླ་ཁར་བཏང་ནི་གི་གནས་ཡུན་འདི་ཡར་སེང་འབད་མི་ཚུགས་འོང་ཟེར་ཨིན་མས། དེ་བཟུམ་སྦེ་གཞན་མི་རྫོང་ཁག་ཚུ་ནང་ལུ་བཟུམ་སྦེ་ཁྲོམ་གསརཔ་གི་ས་གོ་ནང་ལུ་ས་ཆ་ཚུ་ཡང་བགོ་བཀྲམ་འབད་ནི་གི་འཆར་གཞི་མེདཔ་སྦེ་ཨིནམ་ལས་མི་ཚུ་གིས་རྒྱ་གླིང་ཁ་དང་ལྕམ་མཁར་དེ་ལས་བདེ་སྐྱིད་གླིང་གི་ས་གོ་ནང་ལས་ས་ཆ་ཚུ་ཉོ་དགོཔ་སྦེ་ཨིན་མས། ཏེ་བདེ་སྐྱིད་གླིང་གི་ས་གོ་ནང་ལུ་གཞུང་ས་ཡོད་མི་མང་ཤོས་ཅིག་ར་དབང་འདུས་ཕྱ་གླིང་སྨན་ཁང་རྒྱ་སྐྱེད་བཏང་ནི་དང་གཞན་མི་བཙུགས་སྡེ་ཚུ་གི་སྒྲིང་ཁྱིམ་ཚུ་རྐྱབ་ནི་སྦེ་ངོས་འཛིན་འབད་དེ་ཡོདཔ་ཨིན་མས། ལྕམ་མཁར་ཁྲོམ་ཁ་ལུ་ད་རེས་རྫོང་ཁག་18ཀྱི་ནང་ལས་ཚོང་ཁང་བཙུགས་སྡོད་མི་200ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་སྐྱིད་ཆུ་གི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་ད་རེས་ཟླཝ་གི་སྤྱི་ཚེས་18ལུ་ཏེ་མགར་ས་དང་སྤུ་ན་ཁ་གསར་སྤང་དང་ཀྲོང་གསར་དེ་ལས་དབང་འདུས་ཕོ་བྲང་རྫོང་ཁག་ལྔ་གི་སྤྱི་འོག་དགུ་གི་ནང་ལུ་ཏེ་ཚོགས་པ་གི་བཙག་འཐུ་འདི་ལོག་སྟེ་ར་འགོ་འདྲེན་འཐབ་ནི་ཨིན་མས། དེ་ཡང་སྤྱི་འོག་དེ་ཚུ་གི་ནང་ལུ་ཏེ་ན་ཧིང་སྤྱི་ཟླ་12པའི་གི་སྤྱི་ཚེས་22ལུ་ས་གནས་གཞུང་གི་བཙག་འཐུ་ཐེངས་གསུམ་པ་འགོ་འདྲེན་འཐབ་པའི་སྐབས་ཚོགས་པ་གི་འདེམས་ངོ་ཚུ་གིས་ཏེ་ཚོགས་རྒྱན་འདྲན་འདྲ་སྦེ་ཐོབ་སྟེ་རྒྱལ་ཕམ་ཕྱེ་མ་ཚུགས་པར་ལུས་ནི་དེ་གིས་ཨིན་མས། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་མགར་ས་རྫོང་ཁག་ནང་ལུ་ཚོགས་པ་གི་བཙག་འཐུ་འདི་ཁ་ཐུག་རྒེད་འོག་གི་མ་ཎི་སྤྱི་འོག་དང་ཏེ་ལོ་ན་ན་རྒེད་འོག་གི་ཤང་ཁྲེ་ག་དབང་ཆེན་སྤྱི་འོག་གཉིས་ཀྱི་ནང་ལུ་ཨིན་ཟེར་བཤད་ཅི། དེ་ལས་སྤུ་ན་ཁ་ལུ་འབད་བ་ཅིན་ཏེ་དགོན་ཤར་རི་རྒེད་འོག་གི་དྲག་ཤུགས་ཁ་སྤྱི་འོག་དང་སྟོད་ཝང་རྒེད་འོག་གི་རྟ་མི་དམ་ཆུ་ཐང་ཅིག་སྤྱི་འོག་ནང་ལུ་འགོ་འདྲེན་འཐབ་དགོ་ནི་ཨིནམ་མ་ཚད་ཏེ་གསར་སྤང་ལུ་ཡང་འཇིགས་མེད་ཆོས་གླིང་རྒེད་འོག་གི་ཁ་ཐུག་སྤྱི་འོག་དང་ཏེ་གསེར་གཞོང་རྒེད་འོག་གི་བར་གཞོང་སྤྱི་འོག་དེ་ལས་སྟ་རི་ཐང་རྒེད་འོག་གི་བཀྲ་ཤིས་ཆོས་གླིང་སྤྱི་འོག་ཚུ་ནང་ལུ་ཨིན་མས། ཏེ་དེ་བཟུམ་སྦེ་ཚོགས་པ་གི་བཙག་འཐུ་འདི་ཀྲོང་གསར་སྐོར་ཕུག་རྒེད་འོག་གི་སྐོར་ཕུག་སྟོད་ཀྱི་སྤྱི་འོག་ནང་ལུ་དང་འགོ་འདྲེན་འཐབ་ནི་ཨིནམ་མ་ཚད་ཏེ་དབང་འདུས་ཕོ་བྲང་ལུ་ཡང་མགར་སའི་མཚོ་ཧོམ་རྒེད་འོག་གི་ཤིང་ཁོད་ཁ་ཐུག་སྤྱི་འོག་གི་ནང་ལུ་ཡང་ཏེ་འགོ་འདྲེན་འཐབ་ནི་སྦེ་འདུག། ཏེ་བཙག་འཐུ་ལྷན་ཚོགས་དང་འཁྲིལ་བ་ཅིན་སྤྱི་འོག་འདི་ཚུ་གི་ནང་ལུ་ཏེ་བཙག་འཐུ་ལོག་འགོ་འདྲེན་འཐབ་པའི་གི་སྐབས་ལུ་འདེམས་ངོ་ཚུ་ཡང་དང་ཞག་བཙག་འཐུ་གི་ནང་ལུ་ཚོགས་རྒྱན་འདྲན་འདྲ་སྦེ་ཐོབ་མི་འདེམས་ངོ་རྐྱངམ་གཅིག་གིས་བཅའ་མར་གཏོགས་ཆོག་ཟེར་ཨིན་མས། ནད་གཞི་ཀོ་བིཌ་19ཐོབ་མི་མང་ཤོས་ཀྱིས་ར་ཏེ་ནད་གཞི་འདི་ལས་བདུན་ཕྲག་ཀ་ཀོ་ཅིག་ནང་ར་དྲག་དོ་ཡོདཔ་ཨིན་མས། ཏེ་ཨིན་རུང་མཁས་མཆོག་ཚུ་གིས་བཀོད་མི་ནང་ལུ་ག་དེ་ཅིག་སྦེ་བུང་བཏང་མ་ཚུགསཔ་ད་ཏེ་བྱང་ཁོག་ན་ནི་དེ་ལས་དྲོད་པ་རྐྱབ་རྐྱབ་ས་ར་སྡོད་པ་ཅིན་གསོ་བའི་རྒྱབ་སྐྱོར་ཚུ་ལེན་དགོ་ཟེར་ཨིན་མས། མི་ཚུ་སྨན་ཁབ་རྐྱབ་སྟེ་ཡོད་རུང་མང་ཤོས་ཅིག་གིས་ར་ནད་འབུབ་ཀོ་རོ་ན་བཱའི་རཱསི་ཐོབ་དོ་ཡོདཔ་ཨིན་མས། ཏེ་ནད་འབུབ་དེ་སྦེ་ཐོབ་མི་འདི་ག་ཅི་སྦེ་ཨིན་ན་ཏན་ཏན་སྦེ་མ་ཤེས་རུང་རིག་ཚན་དང་མཐའ་འཁོར་ཚུ་ལས་བརྟེན་ཏེ་ཨིནམ་འོང་ནི་བཟུམ་ཅིག་འདུག་ཟེར་ཨིན་མས། སི་ཊེཊ་ཊའིམསི་ཟེར་མི་གནས་ཚུལ་ལས་སྡེ་དང་འཁྲིལ་བ་ཅིན་ལ་ལུ་ཅིག་ནད་གཞི་གི་རྟགས་མཚན་འདི་བདུན་ཕྲག་བཞི་ལས་12ཀྱི་བར་ན་ལུས་དོ་ཡོདཔ་ཨིན་རུང་རེམ་རྙིངམ་གིས་དེ་ལས་ཡང་ལྷགཔ་སྦེ་ལུས་དོ་ཡོདཔ་ཨིན་མས། ཨིན་རུང་མཁས་མཆོག་ཚུ་གིས་བཀོད་མི་ནང་ནད་གཞི་བཀག་ཐབས་ཀྱི་ཐབས་ལམ་ཚུ་གཙོ་བོ་བཏོན་ཏེ་ནད་འབུབ་ཐོབ་མ་བཅུག་པར་སྡོད་དགོཔ་འདི་ཁག་ཆེ་ཟེར་བཤད་ཅི། ཏེ་འཛམ་གླིང་གསོ་བའི་ཚོགས་པ་དང་འཁྲིལ་བ་ཅིན་ནད་འབུབ་ཀོ་རོ་ན་བཱའི་རཱསི་ལས་བརྟེན་ཏེ་ཤི་རྐྱེན་འབྱུང་མི་གི་གནས་ཚད་འདི་འདས་པའི་བདུན་ཕྲག་ནང་ལུ་40%ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་རུང་འཛམ་གླིང་ནང་ལུ་མར་ཕབ་འགྱོ་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་རྒྱ་གར་མ་ཧཱ་རཱཤ་ཏྲ་མངའ་སྡེ་ནང་ལུ་ནངས་པ་ལས་ཁ་རས་སྤུ་དགོ་པའི་སྒྲིག་གཞི་ལས་འགོ་བཙུགས་ཏེ་ནད་གཞི་ཀོ་བིཌ་19དང་འབྲེལ་བའི་བཀག་ཆ་གི་ལམ་ལུགས་ཆ་མཉམ་ར་ཡངས་ཆག་བཏངམ་ཨིན་མས། ཏེ་ནད་འབུབ་ཨོ་མི་ཀྲོན་ཐོབ་པའི་སྐབས་དང་ཞག་མཇུག་འགྱོ་སྟེ་ཡོདཔ་སྦེ་བཤད་མི་ནད་འབུབ་ཚུ་བཟུམ་སྦེ་ཤུགས་སྦེ་ན་ནི་མེད་རུང་མཁས་མཆོག་ཚུ་གིས་འབད་བ་ཅིན་རྒན་ཤོས་སྨན་ཁབ་རྐྱབ་མི་ཚུ་ལུ་ཤི་རྐྱེན་འབྱུང་དོ་ཡོད་པའི་སྙན་ཞུ་འདི་ཐོན་ཐོན་ས་ར་ཡོདཔ་ལས་ཉེན་ཁ་མེདཔ་འདི་ར་མེནམ་སྦེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་དོན་གྲུབ་ཀྱིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། སྐྱེས་ལོ་5ལས་11གི་བར་ན་འབད་མི་ཨ་ལུ་ཚུ་ལུ་ནད་གཞི་ཀོ་བིཌ་19བཀག་ནི་གི་སྨན་ཁབ་ཐེངས་གཉིས་པ་འདི་གཟའ་མིག་དམར་ལས་རྐྱབ་ནི་འགོ་བཙུགས་ནི་ཨིན་མས། ལྷོ་ཕྱོགས་རྫོང་ཁག་ཚུ་ནང་ལུ་སྡོད་མི་ཚུ་གིས་ནད་ཡམས་ཀྱི་ཉེན་ཁ་ཆེ་བའི་གི་ས་གོ་དང་ཉེན་ཁ་ཆུང་བའི་ས་གོ་ཚུ་གི་བར་ན་ལམ་ལུགས་ཅོག་འཐདཔ་བཟོ་དགོཔ་འདུག་ཟེར་ཨིན་མས། ན་ཧིང་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་གི་ནང་ལུ་ཚོགས་པའི་གི་འདེམས་ངོ་ཚོགས་རྒྱན་འདྲན་འདྲ་ཐོབ་སྟེ་རྒྱལ་ཕམ་ཕྱེ་མ་ཚུགས་མི་ཚུ་ད་རེས་ཟླཝ་གི་སྤྱི་ཚེས་18ལུ་ལོག་སྟེ་ར་འགོ་འདྲེན་འཐབ་ནི་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གནམ་བཟང་ངན་གྱི་སྐོར་ལས་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཞིནམ་ལས་ཕྱི་རུ་ཁམས་ཅིག་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ད་ལས་ཕར་དུས་ཡུན་ཆུ་ཚོད་72ཀྱི་རིང་ལུ་ཏེ་རྒྱལ་ཁབ་ཀྱི་ཤར་དང་ལྷོ་དེ་ལས་དབུས་ཕྱོགས་ཁ་ཐུག་གི་ས་གནས་ལ་ལུ་ཅིག་ནང་ལས་ཕར་ཏེ་གློག་སྐྱེམ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། དེ་ལས་གནངས་ཚེ་དང་གཞེས་ཚེ་ལུ་ཡང་ཏེ་རྒྱལ་ཁབ་ནང་འཁོད་ལུ་ས་སྨུག་སྤུབས་ཏེ་ཆརཔ་རྐྱབ་ནི་བཟུམ་ཅིག་ཡོདཔ་ད་སྤྱི་ཚེས་3གྱི་ཚེ་ལས་ཏེ་ལྷོ་ཁ་ཐུག་གི་ས་གནས་ཚུ་ནང་ལུ་ཆརཔ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་གནས་ཚུལ་རྒྱས་ཤིང་རྒྱསཔ་འདི་དང་གནམ་བཟང་ངན་གྱི་སྐོར་ལས་དེམ་ཅིག་སྦེ་ཕུལ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་གི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་གི་ཤུལ་ལུ་ཏེ་ད་ད་རེས་ཀྱི་ལས་རིམ་ནང་ལུ་ད་འཕྲལ་མགྱོགས་ར་ཏེ་ང་བཅས་ར་རྒྱལ་ཁབ་ནང་ལུ་སློབ་གྲྭ་ཚུ་ལོག་སྒོ་ཕྱེ་ནི་ཨིནམ་ལས་བརྟེན་ཏེ་དེ་དང་འབྲེལ་བའི་གི་སྒྲིག་གཞི་དང་ལམ་ལུགས་འདི་ཚུ་ཡང་ག་དེ་སྦེ་ར་འབད་དགོཔ་ཡོདཔ་ཨིན་ན་གི་སྐོར་ལས་ཏེ་ལས་རིམ་ཅིག་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། གསོ་བའི་ལྷན་ཁག་གིས་ཨོམ་འཐུང་མི་ཨ་ལུའི་ཨའི་ཚུ་ལུ་གསོ་བའི་བསླབ་སྟོན་གྱི་སྐོར་ལས་གསལ་བསྒྲགས་འབད་མི་ནང་ད་ཚུན་ཨའི་གི་ཨོམ་ནང་ཀོ་བིཌ་19གི་ནད་འབུབ་ཚུ་ཡོད་པའི་གྲུབ་འབྲས་ཚུ་ག་ནི་ཡང་མེདཔ་ལས་ཨོམ་འཐུང་མི་ཨ་ལུའི་ཨའི་ཚུ་གིས་གཙང་སྦྲ་བསྟེན་ཐོག་ལས་ཨ་ལུ་ལུ་ཨོམ་འཕྲོ་མཐུད་དེ་ར་བྱིན་དགོཔ་ཨིན་རུང་ཨ་ལུ་ལུ་ནད་འབུབ་ཁྱབ་སྤེལ་འབད་ནི་འདི་ག་དེ་དྲག་དྲག་མར་ཕབ་འབད་ཐབས་ལུ་ཨོམ་འཐུང་མི་ཨ་ལུ་ཡོད་པའི་བཟའ་ཚང་ཚུ་ལུ་འོག་གི་གསོ་བའི་བསླབ་སྟོན་ཚུ་བརྡ་བརྒྱུད་འབདཝ་ཨིན་མས། དེ་ཡང་མི་འཛོམས་སར་འགྱོ་ནི་ལས་འཛེམ་དགོཔ་དང་ཚད་རིམས་ནད་རྟགས་ཡོད་པའི་མི་ཚུ་གི་སྦོ་ལོགས་ཁར་སྡོད་དེ་འབྲེལ་བ་འཐབ་ནི་ལས་འཛེམ་དགོཔ། ཨ་ལུ་ལུ་ཨོམ་མ་བྱིན་པའི་ཧེ་མ་ཆུ་དང་སྣང་ལེབ་ལག་ལེན་འཐབ་སྟེ་ཁྱོད་རའི་ལགཔ་འཁྱུ་བཅུག་དགོཔ། གལ་ཏེ་ཅིག་སྦེ་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོདཔ་ཡང་ཅིན་ཁྱོད་ར་ཀོ་བིཌ་19ཐོབ་ཡོད་པའི་མི་ངོམ་དང་ཐད་ཀར་དུ་འབྲེལ་བ་འཐབ་ཡོདཔ་སྦེ་ངོས་འཛིན་འབད་དེ་ཡོད་པ་ཅིན་ཨ་ལུ་ལུ་ཨོམ་བྱིནམ་ད་ཁ་རས་ལག་ལེན་འཐབ་དགོཔ། དེ་ལས་འཕྲལ་འཕྲལ་ར་ལགཔ་གིས་བདོ་བའི་ཕྱི་སྣོད་ཚུ་དུས་རྒྱུན་དུ་ཕྱགས་ཏེ་གཙང་སེལ་འབད་དགོཔ་དང་ཨ་ལུ་ལུ་ལྟོ་མུ་སྟེ་བྱིན་ནི་མི་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གི་མདོ་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་dambar.s.ghale@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་གཟིགས་གནང་ཟེར་ཨིན་མས། ཐིམ་ཕུག་དཀར་སྦི་ས་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གིས་གསལ་བསྒྲགས་འབད་མི་ནང་ལྷ་བྲིས་ནང་ས་སྟོང་21དང་པ་ཏྲའི་ནང་12། ཚེམ་དྲུབ་ནང་12། འཐག་བཟོ་ནང་10དེ་ལས་ཚེམ་བཟོ་ནང་བརྒྱད་བརྩིས་ཏེ་བསྡོམས་ཀྱིས་ས་སྟོང་61ཡོད་ཟེར་ཨིན་མས། དེ་འབདཝ་ལས་སྐྱེས་ལོ་14ལས་21གི་བར་ན་འབད་བའི་ཁར་སྤྲོ་བ་ཡོད་མི་ཕམ་ཉམ་ཆུང་ཨ་ལུ་ཚུ་གིས་རང་སོའི་ཞུ་ཡིག་ཚུ་བཙུགས་གནང་ཟེར་ཨིནམ་ད་གདམ་འཐུའི་དྲི་ལན་འདི་སྤྱི་ཟླ་4པའི་སྤྱི་ཚེས་12དང་13གྱི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་77332139དང་ཡང་ཅིན་1763135གི་ཐོག་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་གི་བཙག་འཐུ་ལྷན་ཚོགས་ཀྱིས་འབྲུག་གི་བཙག་འཐུའི་བཅའ་ཁྲིམས་2008ཅན་མའི་དོན་ཚན་463པ་དང་འཁྲིལ་ས་གནས་གཞུང་གི་བཙག་འཐུ་ཐེངས་གསུམ་པའི་སྐབས་ཚོགས་རྒྱན་གྱི་གྲུབ་འབྲས་འདྲ་མཉམ་ཐོབ་མི་གཤམ་འཁོད་ཀྱི་འདེམས་ཁོངས་ཚུ་ནང་སྤྱི་ཟླ་4པའི་སྤྱི་ཚེས་18ལུ་བཙག་འཐུ་ལོག་སྟེ་འགོ་འདྲེན་འཐབ་ནི་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨེ་ལི་མེན་ཊ་རི་སར་བིསི་པར་སོ་ནེལ་གྱི་ས་སྟོང་ཡོདཔ་ལས་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་12ཀྱི་ཕྱི་རུ་ཆུ་ཚོད་4གི་ནང་འཁོད་བསམ་གྲུབ་ལྗོངས་མཁར་ལུང་ཕྱོགས་ཡིག་ཚང་གི་མདོ་ཆེན་ལུ་བཙུགས་དགོཔ་དང་ཡང་ཅིན་གློག་འཕྲིན་ཁ་བྱང་yangchi.lhamo00849@bt.bt དང་manager.pemagasal@bt.bt གི་ཐོག་ལས་བཏང་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.bt.bt ནང་གཟིགས་གནང་ཟེར་ཨིན་མས། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ཚལ་ལུང་ཁ་ལུ་སྣུམ་འཁོར་བཅུག་ཁང་བཙུགས་ནིའི་དོན་ལུ་རང་སོའི་ཞུ་ཡིག་ཚུ་སྤྱི་ཟླ་4པའི་སྤྱི་ཚེས་30གི་ཕྱི་རུ་ཆུ་ཚོད་5གི་ནང་འཁོད་རྫོང་བདག་ལུ་བཙུགས་དགོཔ་དང་ས་གོ་བགོ་བཀྲམ་འདི་ཁ་རྗེ་གདམ་འཐུའི་ཐོག་ལས་འགོ་འདྲེན་འཐབ་ནི་ཟེར་ཨིན་མས། ཁ་གསལ་དོན་ལུ་ཡིག་ཚང་དུས་ཚོད་ཁར་17947443གི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། མེའོ་ཊི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མེའོ་ཊི་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མེའོ་ཊི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མེའོ་ཊི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་སྤྱི་ལོ་2022ལོའི་དོན་ལུ་འགོ་དཔོན་སློབ་སྦྱོང་གི་དོན་ལུ་ཕོ་སྐྱེས་དྲུག་དང་ཨམ་སྲུ་བཞི་བརྩིས་ཏེ་བསྡོམས་ཀྱིས་ས་སྟོང་10ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་BSc ཇེ་ནེ་རལ་དང་ཨིན་ཕོར་མེ་ཤཱན་ཊེཀ་ནོ་ལོ་ཇི་ནང་མཐོ་རིམ་ཤེས་ཚད་ཡོད་པའི་ཁར་སྐྱེས་ལོ་19ལས་25འབད་མི་ཕོ་སྐྱེས་ཀྱི་དོན་ལུ་གཟུགས་རིང་ཚད་ཕིཊ་5དང་ཨིནཆ་6དེ་ལས་ཨམ་སྲུ་འབད་བ་ཅིན་ཕིཊ་5དང་ཨིནཆ་2འབད་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་བཙུགས་གནང་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་གཟིགས་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་དང་ངོ་སྤྲོད་ལག་ཁྱེར་ཨང་1.712.015.15ཆང་མི་ངོམ་ཀུན་དགའ་ལེགས་སྐྱིད་གཉིས་ཀྱི་བར་ན་རྩོད་ལྡན་སྐྱིན་འགྲུལ་གྱི་སྐོར་ལས་རྩོད་གཞི་ཐིམ་ཕུག་ཚོང་འབྲེལ་ཁྲིམས་ཀྱི་འདུན་སར་ཡོདཔ་བཞིན་དུ་ཁྲིམས་འདུན་ལས་ངོམ་ཀུན་དགའ་ལེགས་སྐྱིད་ཁོ་ར་སྒུག་སྟེ་བཀའ་འཁྲོལ་གནང་ཡོད་པའི་ཁར་འཛིན་བཟུང་བཀའ་འཁྲོལ་གནང་ཡོད་རུང་མི་ངོམ་ཁོ་ར་ཁྲིམས་སར་བཅར་ནི་མེདཔ་ལས་ངོམ་ཀུན་དགའ་ལེགས་སྐྱིད་འདི་ས་གནས་ག་ཏེ་ར་ཡོད་རུང་ཁྱབ་བསྒྲགས་འབད་བའི་ཉིནམ་ལས་འགོ་བཟུང་ཉིན་གྲངས་10གྱི་ནང་འཁོད་ཐིམ་ཕུག་རྫོང་ཁག་ཚོང་འབྲེལ་ཁྲིམས་ཀྱི་འདུན་སར་བཅར་དགོ་ཟེར་མས། རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་ལུ་རྒྱལ་ཁབ་ནང་འཁོད་དང་ཕྱི་རྒྱལ་ལས་ངོས་འཛིན་ཅན་གྱི་འབྲིང་རིམ་སློབ་གྲྭ་གོངམ་ཚུ་ནང་ལས་སློབ་རིམ་12པ་མཐར་འཁྱོལ་མི་ཚུ་གི་དོན་ལུ་ཀིང་སི་ཀོ་ལར་ཤིབ་ཟེར་མི་སློབ་གཉེར་གྲོགས་རམ་གཞི་བཙུགས་འབད་ཡི་ཟེར་ཨིན་མས། དེ་སྦེ་གཞི་བཙུགས་འབད་དགོ་མི་དེ་ཡང་ལོ་ན་ཆུང་ཀུ་གི་སྒང་ལས་རང་གི་རྒྱུད་ལུ་རིག་རྩལ་གོང་འཕེལ་བཏང་ཞིནམ་ལས་ཞི་གཡོག་གི་ནང་ལུ་འཇོན་ཐངས་ཅན་སྦེ་བཟོ་ནི་གི་དོན་ལུ་དམིགས་ཏེ་ཨིན་ཟེར་ཨིན་མས། ཁ་གསལ་གྱི་དོན་ལུ་རྒྱལ་གཞུང་ཞི་གཡོག་ལྷན་ཚོགས་དང་ཤེས་རིག་ལྷན་ཁག་གི་ཡོངས་འབྲེལ་འཆར་སྒོ་ནང་ལུ་གཟིགས་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་རི་ཁ་ལུ་ཌི་ཇི་ཤེཌ་བཟོ་སྐྲུན་དང་མ་ཏང་སྒང་ལུ་ལྕགས་ཀྱི་རཝ་བསྒོར་ནི་དེ་ལས་བསམ་གྲུབ་ལྗོངས་མཁར་བརྒྱུད་འཕྲིན་བརྗེ་སོར་ཁང་གི་པི་སི་སི་པར་ཀིང་བཟོ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་14གི་ཕྱི་རུ་ཆུ་ཚོད་5ཡི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་དྲུང་ཆེན་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་ནི་དང་ཡང་ཅིན་17162638ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གིས་ཡིག་ཚང་ཚུ་ལུ་སྒོ་ཕྱེ་མི་དང་འབྲེལ་གསོ་བའི་བསླབ་སྟོན་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་རྒྱལ་ཡོངས་ཀྱི་གནས་ཚད་ནང་ནད་ཡམས་ཀོ་བིཌ་19ཚད་འཛིན་གྱི་གནས་རིམ་གཉིས་པའི་སྒྲིག་གཞི་ཚུ་ལག་ལེན་འཐབ་ནི་འགོ་བཙུགས་མི་དང་འབྲེལ་འགྲུལ་གྱི་སྦེ་ཨ་རྟག་བཟུམ་སྦེ་ལས་སྣ་ཚུ་ལོག་འགོ་བཙུགསཔ་དང་གཅིག་ཁར་རྒྱལ་ཁབ་མཐའ་དབུས་མེད་པར་ཡིག་ཚང་ཚུ་ཡང་ལོག་སྒོ་ཕྱེ་སྟེ་ཡོདཔ་ལས་ཡིག་ཚང་དང་འབྲེལ་བའི་གསོ་བའི་བསླབ་སྟོན་ཚུ་གསོ་བའི་ལྷན་ཁག་གིས་བརྡ་བརྒྱུད་འབདཝ་ཨིན་མས། འཕྲོད་བསྟེན་ལུ་གཙོ་རིམ་སྒྲིག་དགོཔ་དེ་ཡང་ལས་བྱེདཔ་ཚུ་གི་ཉེན་སྲུང་དང་འཕྲོད་བསྟེན་དེ་གལ་ཆེ་ཤོས་ཅིག་ཨིནམ་ལས་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོད་པ་ཅིན་ཡིག་ཚང་ནང་འགྱོ་ནི་ལས་འཛེམ་སྟེ་དེ་འཕྲོ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ཀོ་བིཌ་19གི་བརྟག་དཔྱད་འབད་བར་འགྱོ་དགོཔ་དང་ཨ་རྟག་ར་ཁ་རས་ཚུ་ཚུལ་མཐུན་སྦེ་ལག་ལེན་འཐབ་དགོ་ཟེར་ཨིན་མས། དེ་ལས་ཁྱིམ་ནང་སྡོད་དེ་ལཱ་འབད་ནིའི་གདམ་ཁ་དང་གྲོགས་རམ་བྱིན་དགོ་པའི་མི་ངོམ་ཚུ་ཡང་དྲུང་འཚོ་གིས་ངོ་སྦྱོར་འབད་ཡོད་པའི་ནད་གཞི་ཡོད་པའི་མི་ངོམ་དང་ཨོམ་འཐུང་མི་ཨ་ལུའི་ཨའི་དེ་ལས་སྨན་ཁབ་མ་རྐྱབ་པའི་སྐྱེས་ལོ་4མན་ཆད་འབད་མི་ཨ་ལུའི་ཨའི་དང་ཡང་ཅིན་ཕ་ཡ་གཅིག་འབད་མི་ཨ་ལུའི་ཨ་པ་ཚུ་ཨིན་མས། གཙང་སྦྲ་སྟོན་ནི་ནང་ སྐུ་གཟུགས་བཟང་པོ། ད་རྒྱང་བསྒྲགས་ཁྲི་ཁང་ནང་ལས་རྒྱང་མཐོང་གི་ལས་རིམ་ཕུལཝ་ད་གཅིག་ཁར་ལུ་ཏེ་ལས་རིམ་གཟིགས་གནང་མི་ཚུ་ག་ར་ལུ་དང་པ་ར་ཏེ་རྒྱང་བསྒྲགས་ཁྲི་ཁང་ནང་ལཱ་འབད་མི་ཚུ་གི་ཁ་ཐུག་ལས་ཚེ་དབང་ང་གིས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཞུ་གེ་ལགས། ད་ད་རེས་སྐབས་ཅིག་ད་ག་ར་གིས་མཁྱེན་ས་དང་གཟིགས་ས་ཨིན། ད་ང་བཅས་ར་ད་ནད་ཡམས་ལས་བརྟེན་ཏེ་གིས་སྦེ་ཏེ་སྒྲིག་གཞི་དང་ལམ་ལུགས་འདི་ཚུ་ཏེ་མ་འདྲཝ་མ་འདྲཝ་ལེ་ཤ་ཅིག་ར་ཐོན་ཏེ་གིས་སྦེ་ཏེ་ང་བཅས་ར་ཡིག་ཚང་ཁག་ལས་ཕར་འབད་བ་ཅིན་ཡིག་ཚང་ཁག་གི་ང་བཅས་ར་སྒྲིག་གཞི་དང་ལམ་ལུགས་མ་འདྲཝ་སྦེ་ད་ཏེ་འདི་བཟུམ་སྦེ་ར་ཏེ་ང་བཅས་ར་རང་སོ་གི་ཏེ་ལཱ་འབད་སའི་ས་གོ་ནང་ལུ་རང་སོའི་ལཱ་དང་འབྲེལ་བའི་གི་ཏེ་སྒྲིག་གཞི་འདི་ཚུ་དེ་སྦེ་འདུག་ཟེར་ཞུ་ནི། ཏེ་ཨིན་རུང་ཡང་ད་ནངས་པ་གནངས་ཚེ་ཏེ་རེས་གཟའ་མིག་དམར་ལས་འགོ་བཙུགས་ཏེ་གིས་སྦེ་ད་ང་བཅས་ད་སློབ་གྲྭ་འདི་ཚུ་ལོག་ཨ་རྟག་ཧ་ལུགས་ག་ཨིནམ་སྦེ་སྒོ་ཕྱེ་ནི་མས། ཨ་ནི་འབདཝ་ད་ལུ་ད་ང་བཅས་ར་ཤེས་རིག་ལྷན་ཁག་གི་ཁ་ཐུག་ལས་ཡང་ད་འདི་ཚུ་གི་ཏེ་སྒྲིག་གཞི་དང་ལམ་ལུགས་འདི་ཚུ་ད་ག་དེ་སྦེ་གྲ་སྒྲིག་ཚུད་དེ་ཡོད་ག་ཏེ་འདི་གུ་སྦེ་ཏེ་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་ཅིག་ཏེ་ཡོངས་འབྲེལ་ཛུམ་གྱི་ཐོག་ལས་སྦེ་ཕུལ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་མ་གཞི་གིས་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ཤེས་རིག་ལྷན་ཁག་དང་ཏེ་ང་བཅས་ར་ཀོ་བིཌ་ཀྱི་ད་ལས་བྱེད་ཚོགས་ཆུང་འདི་ཚུ་དང་གཅིག་ཁར་དང་དེ་བཟུམ་སྦེ་ར་ང་བཅས་གསོ་བའི་གི་མཁས་མཆོག་འདི་ཚུ་དང་གཅིག་ཁར་ལུ་ཞལ་འཛོམས་ཀྱི་ཐོག་ལས་སྦེ་གྲོས་བསྟུན་གྱི་ཐོག་ལས་སྦེ་འབད་ཞིནམ་ལས་ད་སྒྲིག་གཞི་འདི་ཚུ་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་ད་ད་ལས་ཕར་ང་བཅས་ར་རྫོང་ཁག་21ག་ཏེ་ར་ཨིན་ཏེ་འབད་ཟེར་ཞུ་རུང་ཏེ་རྒྱལ་ཁབ་མཐའ་དབུས་མེདཔ་ག་ར་ནང་ལུ་ཏེ་སློབ་གྲྭ་འདི་ཚུ་སྒོ་ཕྱེ་ཆོགཔ་སྦེ་ད་ཧ་ལམ་སྒྲིག་གཞི་དང་ལམ་ལུགས་འདི་ཚུ་གྲ་སྒྲིག་ཚུད་དེ་འདུག་ཟེར་ཞུ་ནི། ཏེ་ཨིན་རུང་ཡང་འདི་ཚུ་ཏེ་མ་གཞི་ད་ང་བཅས་ར་སློབ་གྲྭ་ཁག་ལས་ཕར་ཡོད་པའི་གི་ཏེ་སློབ་དཔོན་ཚུ་དང་སློབ་དཔོན་དབུ་འཛིན་འདི་ཚུ་དེ་བཟུམ་སྦེ་ར་ཏེ་ང་བཅས་རྫོང་ཁག་ཁག་གི་ཏེ་ཤེས་རིག་འགོ་དཔོན་འདི་ཚུ་གི་ཁ་ཐུག་ལས་ཏེ་ཧིང་སངས་ས་སྦེ་མཁྱེན་པས། ཨིན་རུང་ཡང་ཏེ་ཕམ་དང་དེ་ལས་སློབ་ཕྲུག་ལ་ལུ་ཅིག་ཏེ་འདི་ཚུ་ལུ་དོགས་པ་ཡོད། ག་དེ་སྦེ་འབད་དགོཔ་ཨིན་ན་ཏེ་ལམ་ལུགས་འདི་ཚུ་ཏེ་ཏན་ཏན་ཅིག་སྦེ་ཧ་མ་གོཝ་ལས་བརྟེན་ཏེ་སྦེ་ཏེ་འདི་ཚུ་གི་དོགས་སེལ་བཟུམ་ཅིག་སྦེ་ཏེ་ད་རེས་ང་བཅས་རྒྱང་བསྒྲགས་ཀྱི་ཞུ་བ་འབདཝ་བཞིན་དུ་སྦེ་ཏེ་ཤེས་རིག་ལྷན་ཁག་གི་ནང་ལས་ཏེ་ང་བཅས་ར་སློབ་གྲྭ་གི་མཛད་བྱུས་དང་ཏེ་འཕྲོད་བསྟེན་ལས་ཚན་ནང་ལས་ཏེ་འདི་གི་གཙོ་འཛིན་ཏེ་ཀརྨ་དབང་ཕྱུག་ད་རེས་ང་བཅས་ཀྱིས་ཞུ་བཞིན་དུ་སྦེ་ཏེ་ནཱ་ཡོངས་འབྲེལ་གྱི་ཐོག་ལས་སྦེ་ནཱ་ཡོད་ཟེར་ཞུ་ནི་ལགས། ད་ནཱ་གཙོ་འཛིན་གྱི་ཁ་ཐུག་ལས་ད་རེས་ང་བཅས་ཀྱིས་ཏེ་ཞུ་བ་འབདཝ་བཞིན་དུ་སྦེ་ཏེ་དུས་ཚོད་བཏོན་ཏེ་གིས་སྦེ་ཞལ་གྱིས་བཞེས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ད་དང་པ་ར་ད་ལྟོ་ང་གིས་ངོ་སྤྲོད་ནང་ལུ་ཞུ་དོ་བཟུམ་སྦེ་ཨིན། ད་ནངས་པ་གནངས་ཚེ་ད་དབྱིན་ཟླ་4པའི་གི་དབྱིན་ཚེས་4ལས་འགོ་བཙུགས་ཏེ་གིས་སྦེ་ད་སློབ་གྲྭ་འདི་ཚུ་ཨ་རྟག་ག་ཨིནམ་སྦེ་སྒོ་ཕྱེ་ནི་མས། ཨ་ནི་འབདཝ་ད་ལུ་ད་འདི་གི་གྲ་སྒྲིག་ཅིག་ད་ད་རེས་ང་བཅས་ནད་ཡམས་ལས་བརྟེན་ཏེ་གིས་སྦེ་འབདཝ་ད་ད་རེས་ནངས་པ་གི་གནས་སྟངས་ལྟཝ་ར་འབད་བ་ཅིན་ཏེ་ང་བཅས་གནས་ཚུལ་ནང་འབད་རུང་འདྲ་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འབད་དེ་འབད་རུང་འདྲ་ཏེ་འདི་ཚུ་གི་ཏེ་ད་ནད་ཡམས་འདི་ལོ་ལྟར་ཉིན་ལྟར་བཞིན་དུ་ཏེ་ཉིནམ་གཅིག་ཉིནམ་གཅིག་མང་སུ་སྦེ་ཐོན་པའི་ལོ་རྒྱུས་གོཝ་འབདཝ་ད་ལུ་ཏེ་ང་བཅས་ཕམ་དང་དེ་ལས་ཏེ་སློབ་གྲྭ་ནང་འགྱོ་མི་ཨ་ལུ་ཚུ་རྣམ་རྟོག་ལང་སུ་ཅིག་མས། ཨིན་དེ་འབད་ཞུ་རུང་ཏེ་འདི་ཚུ་གུ་ཅིག་ག་དེ་སྦེ་ད་ཐབས་ལམ་འདི་ཚུ་ཅིག་དང་ཏེ་སྒྲིག་གཞི་ལམ་ལུགས་ཅིག་ག་དེ་སྦེ་ཚུད་དེ་ཡོད་ག་དང་པ་ར་ཨ་ནི་ཅིག་མདོར་བསྡུས་ཏེ་སྦེ་གསུང་གནང་ཟེར་ཞུ་ནི་ཨིན་ལགས། ལགས་སོ་ལགས། འབྲུག་རྒྱང་བསྒྲགས་གཟིགས་བཞུགས་མི་འབྲུག་མི་ཆེ་འབྲིང་ཆུང་གསུམ་ག་ར་ལུ་ཏེ་སྐུ་གཟུགས་བཟང་པོ་ཏེ་ཞུ་ནི་ལགས། ཏེ་ང་རའི་ཁ་ཐུག་ལས་དེ་ལས་ང་བཅས་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་ནཱ་ད་ལྟོ་སློབ་དཔོན་གྱིས་གསུངས་བཞིན་དུ་ཏེ་ང་བཅས་ནང་ཚན་ལས་སློབ་རིམ་བདུན་པ་བརྒྱད་པ་དགུ་པ་10པ་དང་ 12པ་ཚུ་ང་བཅས་འགོ་བཙུགས་དོ་ཟེར་ཞུ་ནི་ལགས། ཏེ་སློབ་གྲྭ་འགོ་བཙུགས་མི་གནད་དོན་ཡང་ཏེ་ང་བཅས་ཧ་ལམ་ད་ལོ་གཉིས་དེ་ཅིག་ར་ང་བཅས་ཨ་ལུ་ཚུ་ལུ་གནམ་མེད་ས་མེད་ཡོན་ཏན་ལུ་ཐོ་ཕོག་ཡི་ཟེར་ང་བཅས་ལགས། གཞུང་ཞབས་ཀྱི་བཀའ་བཞིན་དུ་ང་བཅས་གནམ་མེད་ས་མེད་ད་ཁག་ཆེ་ཟེར་ང་བཅས་ཡོན་ཏན་འདི་ད་ནཱ་བུ་གིས་མ་མཁྱེནམ་མེད་ལགས། ད་ང་བཅས་འགོ་བཙུགས་དོ་ཟེར་ཞུ་ནི་ལགས། ཏེ་བཅའ་སྒྲིག་གི་ཐད་ཁར་འབད་ཟེར་ཅི་རུང་ང་བཅས་ལགས་ན་ཧིང་ལས་ར་ང་བཅས་ལགས་ན་ཧིང་གཞེས་ཧིང་ལས་ང་བཅས་ནད་ཡམས་ཐོན་ཞིནམ་ལས་ང་བཅས་བཅའ་སྒྲིག་རྐྱབ་རྐྱབ་ས་ར་ཨིན་ལགས། མ་པ་ལགས་ནཱ་གིས་ལགས་ཏེ་ལགཔ་འཁྱུ་ནི་ལོ་ཏེ་ནང་འཁོད་ལུ་ག་དེ་སྦེ་བཞག་དགོཔ་ཨིན་ན་ཏེ་སློབ་དཔོན་ཚུ་ཡང་མ་མཁྱེནམ་མེད་ལགས། ཏེ་ད་ལྟོ་གི་ཐད་ཁར་ཡོདཔ་ད་ང་བཅས་ད་ཅི་ཉིན་མ་ང་བཅས་སློབ་དཔོན་དབུ་འཛིན་དང་ཤེས་རིག་འགོ་དཔོན་ལགས་སློབ་དཔོན་དབུ་འཛིན་འབདཝ་ད་ལུ་ང་བཅས་605ཡོད་ལགས། སློབ་དཔོན་དབུ་འཛིན་དེ་ལས་ཤེས་རིག་འགོ་དཔོན་ང་བཅས་25 ཁོང་དང་གཅིག་ཁར་ག་ར་ང་བཅས་ལགས་གྲོས་བསྡུར་ང་བཅས་ནཱ་གསོ་བའི་ལྷན་ཁག་གི་ཊེཀ་ཟེར་སླབ་པས་ལགས། ང་བཅས་ལགས་ཊེཀ་ནི་ཀཱལ་ཨེཌ་ཝའི་ཛ་རི་གུ་རུཔ་གིས་ལགས་ཁོང་གིས་སྦེ་ཧིང་སངས་ས་སྦེ་མ་བཏུབ་བཏུབ་སྦེ་ང་བཅས་ལགས་ཁོང་གི་དྲི་བ་ཨིན་མི་ཁེ་ཏེ་ནཱ་ལས་ཕར་ཚུར་ཧིང་སངས་ས་སྦེ་ཁོང་བཤད་གནང་ཡི་ཟེར་ཞུ་ནི་ལགས། ཏེ་མ་པ་ཏེ་བཅའ་སྒྲིག་འདི་ཧ་ལམ་ཚར་ཡི་ཟེར་ཞུ་ནི་ལགས། ང་བཅས་ལགས་མ་པ་ཏེ་མ་པ་ད་ནད་ཡམས་འདི་ང་བཅས་ལགས་ཏེ་མིག་མ་མཐོང་མི་འབུཔ་ཅིག་འབད་ནི་འདི་གིས་ད་འདི་ནང་འདི་ལས་ང་བཅས་ལགས་ཏེ་ད་ལྟོ་ལགས་མིག་མ་མཐོང་པའི་ང་བཅས་འཇམ་ཅིག་དང་གཅིག་ཁར་ལགས་ཕྱད་ར་རྐྱབ་ད་ལུ་ཨ་ཙི་རེ་སྟབས་མ་བདེ་སྟེ་ཐོན་འོང་ལགས། ཨིན་དེ་འབད་ཟེར་རུང་ང་བཅས་ད་ལྟོ་ང་བཅས་སློབ་གྲྭ་ནང་ལས་ཁ་ཐུག་འབད་བ་ཅིན་ལགས་ད་བཅའ་སྒྲིག་འདི་ག་དེ་དྲག་དྲག་ང་བཅས་རྐྱབ་པའི་སྒང་ཡོད་ཟེར་ཞུ་ནི་ལགས། ལགས། ལགས། ནཱ་གཙོ་འཛིན་ལུ་ད་རུང་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ང་བཅས་ནད་ཡམས་ཀྱི་གནས་སྟངས་དང་འཁྲིལ་ཏེ་གིས་སྦེ་ཏེ་ད་རེས་སློབ་གྲྭ་འདི་ཚུ་སྒོ་ཕྱེ་འབདཝ་ད་ད་རེས་ཀྱི་སྒྲིག་གཞི་གསརཔ་ནང་ལུ་བལྟ་འབདཝ་ད་ལུ་ཏེ་འདི་ནང་ལུ་ཧ་ལམ་ཏེ་ང་བཅས་ར་ནད་ཡམས་འདི་ཚུ་བརྟག་དཔྱད་འབད་མ་དགོ་པར་སློབ་གྲྭ་ནང་འོང་དགོཔ་དང་འདི་བཟུམ་གྱི་ལམ་ལུགས་འདི་ཚུ་ཡང་ཚུད་དེ་འདུག། དེ་ལས་ཏེ་ང་བཅས་ར་ད་རེས་ལོ་ལྔ་གི་ཏེ་ད་ལོ་ལྔ་དང་12བར་ན་འབད་མི་ཨ་ལུ་ཚུ་གིས་ད་རེས་སྨན་ཁབ་གཉིས་པ་འདི་རྐྱབ་ནི་མས། ཨ་ནི་འབདཝ་ད་འདི་ཚུ་གི་ཅིག་ཡང་ཏེ་ག་དེ་སྦེ་ཡོད་ག། ད་ཕམ་འདི་ཚུ་ལ་ལུ་ཅིག་རྣམ་རྟོག་ལང་སྟེ་གིས་འདུག་པ་ལགས། ཨ་ནི་འབདཝ་ད་ད་རེས་ང་བཅས་ལ་ལུ་ཅིག་ནད་རྟགས་དང་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ད་ན་སྟེ་ཡོད་ག་མེད་ག་མ་ཤེས་ཏེ་འབད་རུང་ཡང་ཏེ་འདི་སྨན་བཅོས་འདི་ཚུ་ད་འདི་ཞིབ་དཔྱད་འདི་ཚུ་གནང་མ་དགོ་པར་ཨ་ནི་བཟུམ་གྱི་ཏེ་ཁྱབ་བསྒྲགས་འདི་ཚུ་གནང་འབདཝ་ད་ལུ་ད་ག་དེ་སྦེ་ཨིན་ན་ཟེར་ཏེ་ཕམ་འདི་ཚུ་དེ་སྦེ་རྣམ་རྟོག་ལང་སྟེ་འདུག་ལགས། ཨ་ནི་གུ་ཅིག་ག་དེ་སྦེ་གསུང་གྲོས་ཅིག་གནང་ཡི་ག་ཟེར་ལགས། ལགས་ལགས། ད་མི་མང་གིས་མ་མཁྱེནམ་མེད་ལགས། ང་བཅས་སློབ་རིམ་བློ་གསར་ལས་དྲུག་པ་འབདཝ་ད་ལུ་ཁོང་ལུ་ཏེ་ཨིན་ཚེས་18ལས་ང་བཅས་འགོ་བཙུགས་དོ་ཟེར་ཞུ་ནི་ལགས། ཏེ་ཁོང་ཚུ་ཁབ་འབད་བ་ཅིན་ཏེ་ནང་ཚེས་ལས་ང་བཅས་འགོ་བཙུགས་འབདཝ་ད་ལུ་ཏེ་ཧ་ལམ་ཏེ་ཁོང་ལགས་སློབ་གྲྭ་ནང་འཛུལཝ་ད་ལུ་ཨིན་ཚེས་18ལུ་སློབ་གྲྭ་ནང་འཛུལཝ་ད་ཏེ་ཁོང་ག་ར་ཁབ་བཙུགས་ང་བཅས་ཚབ་འབད་ར་འབད་ནི་ཟེར་ང་བཅས་ལགས་གསོ་བའི་ལྷན་ཁག་ལས་ཨ་ནི་སྦེ་ང་བཅས་གནང་བ་ལྷོད་དེ་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཁོང་ལགས་ཏེ་ག་དེམ་ཅིག་སྦེ་ལགས་ཁོང་ལོ་ཚད་ཀྱིས་མ་ཚང་ཨ་ནི་བཟུམ་འབད་བ་ཅིན་ཁོང་ཨིན་ཚེས་28ལུ་ཁོང་ལགས་ཨིན་ཟླ་བཞི་པའི་ཨིན་ཚེས་28ལུ་ཁོང་ལགས་ཏེ་ཕར་ཏེ་སློབ་གྲྭ་ནང་ཏེ་འོང་དགོ་པས། ཏེ་ཨ་ནི་སྦེ་ང་བཅས་གཏན་འཁེལ་ཕུལ་ཏེ་ཟེར་ཞུ་ནི་ལགས། ལགས། ལགས་ལགས། ལགས། ཅིག་ཨ་ནི་ཞུ་ད་གེ་ལགས། ད་ཕམ་ལ་ལུ་ཅིག་གིས་དོགས་པ་འདུག་པ། ད་ཨ་ལུ་ལ་ལུ་ཅིག་ད་སྨན་ཁབ་རྐྱབ་མ་བཏུབ་པར་འདྲོག་སྟེ་གིས་སྦེ་ཨ་ནི་སྦེ་ལུས་མི་གི་ལོ་རྒྱུས་འདི་ཚུ་ཡང་གོ་ཡི། དེ་ལས་ལ་ལུ་ཅིག་ཨ་ཙི་ཅིག་ནད་ཟུག་སྦེ་སྦེ་སྦེ་ཏེ་འདི་ཚུ་སྨན་ཁབ་མ་རྐྱབ་པར་སྦེ་ཏེ་ཕར་བཤུད་དེ་ལུས་མི། ད་ཨ་ནི་ཚུ་སློབ་གྲྭ་ནང་འོང་ད་ཆོག་ག་མི་ཆོག་ག་ཟེར་བའི་གི་དོགས་པ་སྐྱེ་མི་ད་ཨ་ནི་ཚུ་ཡང་འདུག་ལགས། འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ལགས་ལགས། ཏེ་མ་པ་ཨ་ནི་ཏེ་ང་བཅས་ད་ཅི་ད་གྲོས་བསྡུར་སྐབས་ལུ་ཡང་ང་བཅས་སློབ་དཔོན་དབུ་འཛིན་དང་ཏེ་ཤེས་རིག་འགོ་དཔོན་ཚུ་གིས་ད་ནཱ་ང་བཅས་ལུ་གསུང་གནང་སྟེ་ཏེ་ཨ་ནི་བཟུམ་གྱི་ང་བཅས་དཀའ་ངལ་ཡོད་ཟེར། ཏེ་སློབ་གྲྭ་ད་ཨ་ལུ་རེ་རེ་གཉིས་གཉིས་འདུག་ལགས། མ་པ་ལུ་གསོ་བའི་ལྷན་ཁག་འབད་བ་ཅིན་ཐུགས་ཧ་ལམ་ཏེ་ཁོང་ལུ་ཁབ་བཙུགས་ཚར་ཡི་ཟེར་མས་ལགས། བརྒྱ་ཆ་འབད་བ་ཅིན་བརྒྱ་ཆ་ཧ་ལམ་ད་90དེ་ཅིག་ར་ང་བཅས་ཁོང་ཧ་ལམ་ད་རྐྱབ་ཚར་བའི་གི་ལོ་རྒྱུས་ཨིན་པས་ལགས། ཨིན་དེ་འབད་ཟེར་ཅི་རུང་ང་བཅས་ཨ་ནི་བཟུམ་ད་ལྟོ་ནཱ་གི་ད་དྲི་བ་ཁྱེད་གནང་དོ་བཟུམ་ཨ་ཙི་རེ་རེ་གཉིས་གཉིས་འདུག་ལགས། ང་བཅས་ལགས་ཅི་ནི་འབད་ཅི་མ་ག་དགེ་འདུན་ལས་ཨ་ནི་བཟུམ་སྦེ་ལོ་རྒྱུས་ཡང་ཆེ་དེ་ལགས། ད་ཅི་ལགས་ཏེ་ཨ་ནི་བཟུམ་འབདཝ་ད་ང་བཅས་ལགས་ཁོང་ཚུ་སློབ་གྲྭ་ནང་ལས་འོང་ད་ཆོག་ལགས། ཨ་ནི་འདི་ང་བཅས་བཀག་ཆ་མེད་ལགས། ཏེ་ཁབ་བཙུགས་ན་མི་བཙུགས་ན་ཏེ་ཁོང་གི་དབང་ཚད་ཨིན་ལགས། ཨིན་དེ་འབད་ཟེར་ཅི་རུང་ང་བཅས་ཕམ་ཚུ་གིས་ཧ་གོ་དགོཔ་འདི་ང་བཅས་ལགས་ཁག་ཆེཝ་འདི་ང་བཅས་ལགས་ག་དེམ་ཅིག་སྦེ་ཁོང་ར་གི་ཨ་ལུ་འདི་ཁབ་མ་བཙུགསཔ་འདྲཝ་ཅིག་འབད་བ་ཅིན་ལགས་ཏེ་ཁོང་ལུ་ཨ་ཙི་ལགས་ད་ནད་ཡམས་ཐོབ་ནི་འདི་ད་གནམ་མེད་ས་མེད་ལགས་ད་སྟབས་མ་བདེཝ་འདི་ཁོང་ཨ་ལུ་ལུ་ཐོན་འོང་ཟེར་ཞུ་ནི་ལགས། ལགས། ད་ཐང་ཐང་ས་འགྱོ་དགོ་པས་ལགས། ཨ་ནི་ལགས་ང་བཅས་ལགས་ཏེ་ག་དེམ་ཅིག་སྦེ་ཏེ་ཨ་ལུ་ཏེ་100ཡོད་པ་ཅིན་ཁོང་ཏེ་99འདི་ལགས་ཨ་ལུ་ཏེ་ཁབ་བཙུགས་ཡོད་པ་ཅིན་ཨ་ལུ་ཅིག་ག་དེམ་ཅིག་སྦེ་ཁབ་མ་བཙུགས་ཡོད་པ་ཅིན་ཏེ་ཨ་ལུ་འདི་ལུ་ཏེ་ཨ་ཙི་ཅིག་ལགས་ད་ཁོང་ད་ནད་གཞི་ཐོབ་སྟེ་འབད་ཟེར་ཞུ་ནི་ཏེ་ན་ནི་ཚ་ནི་ཏེ་ཨ་ཙི་མང་ཤོས་ཅིག་ཐོན་འོང་ཟེར་ཏེ་ལུ་ཁོ་གསོ་བའི་ལྷན་ཁག་གིས་ཨ་ནི་སྦེ་བཤད་ནི་འདུག་ཟེར་ཞུ་ནི་ལགས། ལགས། ལགས། ད་ང་བཅས་ཨ་ནི་སློབ་གྲྭ་ནང་ལས་ཕར་ད་ལྷན་ཁག་གི་ཁ་ཐུག་ལས་ད་དེ་སྦེ་བཀའ་རྒྱ་འདི་ཚུ་ཡང་སློབ་གྲྭ་ནང་ལས་ཕར་གནང་སྟེ་འདུག་ལགས། ང་བཅས་ག་དེམ་ཅིག་སྦེ་ནདཔ་ཡོདཔ་འདྲཝ་ཅིག་འབད་བ་ཅིན་ད་ནདཔ་འདི་ཚུ་བཞག་སའི་གི་ས་གོ་འདི་ཚུ་ཡང་ངོས་འཛིན་འབད་དེ་གིས་སྦེ་སློབ་གྲྭ་ཁ་ལས་ཕར་བཞག་དགོཔ་སྦེ། ད་ཨ་ནི་འབད་བ་ཅིན་ད་ཟུར་ཁར་ནད་ཡོད་དེ་འབད་རུང་སློབ་གྲྭ་ནང་འོང་དགོཔ་བཟུམ་གྱི་ད་ང་བཅས་ཀྱི་ཁྱབ་བསྒྲགས་དང་འཁྲིལ་ཏེ་འབད་བ་ཅིན་ཨ་ནི་སྦེ་ཡང་ཚོར་སྣང་འབྱུང་ནི་མས་པ་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ད་ནད་རང་གི་ཟུར་ཁར་ནད་ཡོད་དེ་འབད་རུང་སློབ་གྲྭ་ནང་འོང་ད་ཆོག་པས་ན་མ་ཆོག་པས་ན། ད་འདི་ཚུ་ཅིག་ད་ནདཔ་འདི་ཚུ་བཞག་སའི་གི་ས་གོ་འདི་ཚུ་བཟོ་དགོ་ཟེར་སློབ་གྲྭ་ནང་ཨ་ནི་འབདཝ་ད་ད་ནདཔ་ཡོད་དེ་འབད་རུང་འདི་ཚུ་གཅིག་ཁར་བཞག་ཞིནམ་ལས་ཆོས་སོ་སོ་སྦེ་སྟོན་ནི་གི་འདི་བཟུམ་གྱི་གོ་སྐབས་ཡོདཔ་བཟུམ་གྱི་ཨ་ནི་བཟུམ་གྱི་ཚོར་སྣང་ཡང་འབྱུང་ནུག་ལགས། ལ་ལུ་ཅིག་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ལགས་ལགས། ཏེ་སྨོ་ལགས། ད་ང་བཅས་འགོ་དང་པ་ང་བཅས་ཧ་གོ་དགོཔ་འདི་ལགས་ང་བཅས་ལགས་ ཏེ་ག་དེམ་ཅིག་སྦེ་ཁོང་ནད་ཡམས་ཀྱི་བརྟག་ཞིབ་ཨ་ཙི་རེ་ཐེམ་ཏེ་ཅིག་འབད་བ་ཅིན་གཟུགས་ཁ་ལུ་ལགས། ཏེ་གཟུགས་ཀྱི་འབྲས་འདི་ཡར་འགྱོ་ནི་ལོ་འདི་ནང་འདི་ལས་ལགས་ཨ་ཙི་ཅིག་གཟུགས་མ་བདེཝ་ཨ་ནི་བཟུམ་ལས་ཁོང་ལགས་ནད་གཞི་གི་དོན་ལས་ཨ་ཙི་ཅིག་ལགས་ཁོང་ལུ་འདི་ནང་ན་ལུ་ཁོང་གཟུགས་མ་བདེཝ་ཏེ་ཨ་ཙི་ཅིག་ལགས་ཏེ་རེ་ཚ་ཁྲིམས་རེ་ཨ་ཙི་ད་ཨ་ནི་བཟུམ་འབད་བ་ཅིན་ཁོང་ལགས་ཏེ་ང་བཅས་ལགས་ཟུར་བཞག་ནང་ལུ་ཁོང་ལགས་ད་བདུན་ཕྲག་གཅིག་སྡོད་དགོ་པའི་ང་བཅས་ཁོང་ལུ་ད་ཧིང་སངས་ས་སྦེ་ད་ཅི་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ཁོང་ག་དེམ་ཅིག་སྦེ་ད་ནད་གཞི་ཡོད་རུང་ཏེ་ཕར་སློབ་གྲྭ་ནང་འོང་དགོ་ཟེར་ཏེ་ད་མེན་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཨ་ནི་བཟུམ་གྱི་ནད་གཞི་གི་རྟགས་མཚན་ཅིག་ཁོང་ལུ་གཟུགས་ཁ་ལུ་ཐོབ་ད་ཅིག་ཁོང་ཤེས་འོང་པ་ལགས། ཏེ་ཕམ་གྱིས་འབད་དེ་འབད་ཟེར་ཅི་རུང་ད་ཨ་ནི་བཟུམ་ཨིན་འདུག་མས་ཟེར་ག་དེམ་ཅིག་སྦེ་ཁོང་མཁྱེན་དྲགས་ཅིག་འབད་བ་ཅིན་ལགས་ཨ་ཙི་ཅིག་ཁོང་ཨ་ལུ་འདི་ཟུར་བཞག་ནང་ལགས་ཁོང་རང་གི་སྦེ་ཁྱིམ་ནང་ལུ་ཁོང་ད་སྒེར་པ་འབད་བ་ཅིན་ཏེ་གཞུང་པ་འབད་བ་ཅིན་ཁོང་ལགས་ཏེ་ང་བཅས་ལགས་ད་ཝར་ཌེན་ནང་མེ་ཊོན་ཁོང་བདག་འཛིན་འབད་མི་ཡོད་པས་ལགས། ཨ་ལུ་ད་བུ་ཚ་བུམོ་ལགས་ད་ཨ་ནི་ཚུ་ལགས་ཏེ་ཁོང་ཟུར་བཞག་ནང་ཨ་ནི་སྦེ་བཞག་ནི་སྦེ་ང་བཅས་ཨ་ནི་སྦེ་ད་གནས་སྐབས་ཕུལ་ཏེ་ཡོད་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཏེ་ང་བཅས་ལགས་ད་སྒེར་པ་ཚུ་ཏེ་སློབ་གྲྭ་ནང་འོང་ཏེ་ག་དེམ་ཅིག་སྦེ་ཏེ་བར་ན་ལས་ད་ཤུགས་ནཝ་འདྲཝ་ཅིག་འབད་བ་ཅིན་དེ་ལས་ཏེ་ཁོང་ལགས་ང་བཅས་སློབ་གྲྭ་ནང་ལས་ཕར་ཏེ་ང་བཅས་ལགས་ད་ག་ཅི་ཁོང་རང་གི་ལགས་ཁྱིམ་ཏེ་སོ་སོ་སྦེ་ཅིག་ང་བཅས་ལགས་གྲ་སྒྲིག་འབད་བཞག་གནང་ཟེར་ཨ་ནི་སྦེ་ང་བཅས་ལུ་ཁོང་ལུ་འབྲེལ་བ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ལགས་སོ། ད་ཅི་གཙོ་འཛིན་ལུ་ཨ་ནི་ཅིག་ཞུ་ཚར་གེ་ལགས། ད་ད་རེས་ང་བཅས་ནད་ཡམས་ཀྱི་གནས་སྟངས་འབདཝ་ད་ལུ་ད་ད་རེས་རྫོང་ཁག་ཁལ་གཅིག་འབདཝ་ད་རྫོང་ཁག་ཁལ་གཅིག་ག་ར་ནང་ལུ་ཏེ་ཅོག་ར་འཐདཔ་སྦེ་མིན་ནུག་པ་ལགས། གནས་སྟངས་ད་ང་བཅས་དབུས་ཕྱོགས་རྫོང་ཁག་ཚུ་ནང་ལུ་སོ་སོ་སྦེ་དེ་ལས་ང་བཅས་ར་ལྷོ་ཕྱོགས་རྫོང་ཁག་འབད་བ་ཅིན་འདི་ཚུ་ཉེན་ཁ་ཆེ་བའི་གི་ས་གོ་སྦེ་བརྩིས་ཏེ་གིས་སྦེ་དེ་བཟུམ་སྦེ་ར་ད་རེས་ང་བཅས་ནུབ་ཕྱོགས་དང་འདི་ཚུ་ནང་ལས་ཕར་འབད་ཤར་ཕྱོགས་ཁ་ཐུག་ལས་ཕར་འབད་བ་ཅིན་ད་འདི་ཚུ་ད་རེས་ནད་གཞི་འདི་ཚུ་ཁྱབ་སྤེལ་འགྱོ་ཡི་ག་ར་འདུག་ལགས། ཨ་ནི་འབདཝ་ད་འདི་ཚུ་ལུ་སྒྲིག་གཞི་ལམ་ལུགས་འདི་ཚུ་ཨ་ཙི་སོ་སོ་སྦེ་ཡོདཔ་ཨིན་ན་ཡང་ཅིན་ག་ར་གཅིག་མཚུངས་སྦེ་ཨིན་ན་ལགས། འདི་ཚུ་ཅིག་ག་དེ་སྦེ་ཡོད་ལགས། ལགས་ལགས། ད་འདི་གི་ལྷོདཔ་ད་འདི་ང་བཅས་ལགས་མ་པ་ནཱ་ལས་ང་བཅས་ལགས་གསོ་བའི་ལྷན་ཁག་དང་ང་བཅས་ཤེས་རིག་ལྷན་ཁག་ད་འདི་གིས་སྦེ་ང་བཅས་ལགས་ཁོང་ལུ་ད་སྒྲིག་གཞི་ཚུ་མ་པ་ག་ར་ཅོག་འཐདཔ་སྦེ་ད་བརྩི་སྲུང་སྦེ་ཕུལ་ཏེ་ཡོད་ལགས། ཁོང་ཚུ་ག་ར་ལུ། ཨིན་དེ་འབད་ཟེར་ཅི་རུང་ང་བཅས་ད་སློབ་གྲྭ་ད་605འབདཝ་ད་ལུ་ད་སྟབས་མ་བདེཝ་605ཐོན་ནི་ལྔ་ཐོན་ནི་མས་ལགས། ད་ཨ་ནི་འབདཝ་ད་ལུ་ད་མ་ང་བཅས་ད་རེ་རེ་བཞིན་དུ་ཏེ་ཨ་ནི་བཙུགས་པ་འདི་ལཱ་ཁག་འདུག་ལགས། ཨིན་དེ་འབད་ཟེར་ཅི་རུང་ད་ཅི་ང་བཅས་ཤེས་རིག་འགོ་དཔོན་དང་ཏེ་ང་བཅས་ལགས་དབུ་འཛིན་ཚུ་ལུ་ཡང་ང་བཅས་ཧིང་སངས་ས་སྦེ་ཕུལ་ལགས། ཏེ་ག་དེམ་ཅིག་སྦེ་སྟབས་མ་བདེཝ་ཐོན་པ་ཅིན་ཨ་ཙི་རེ་ནཱ་བུ་གིས་ཏེ་ཕར་ཚུར་སྦེ་ད་ག་དེ་སྦེ་སྟབས་བདེ་བའི་ག་ལུ་ཏེ་ཨ་ནི་ཏེ་ད་བཟོ་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ང་བཅས་ལགས། ཏེ་ང་བཅས་ག་ར་ཏེ་ཕྲ་ཞིང་ཕྲ་བ་སྦེ་ནཱ་ལས་ད་ཕུལ་ས་མིན་འདུག། ག་ཅི་སྨོ་ཟེར་བ་ཅིན་ང་བཅས་ལགས་ཏེ་གནས་སྟངས་འདི་ད་ལྟོ་ནཱ་གིས་གསུང་དོ་བཟུམ་གྱི་གནས་སྟངས་མི་འདྲ་བས་སྟབས་མ་བདེཝ་མི་འདྲ་བས་ཏེ་ད་སྟབས་བདེཝ་འདི་ག་དེ་སྦེ་བཟོ་ནི་ན་ཨ་ཙི་རེ་ནཱ་བུ་གིས་ད་ཕར་ཚུར་ཏེ་འབད་ནི་འདི་ནཱ་བུ་ལུ་ཨ་ཙི་གཟིགས་གནང་ཟེར་ཞིནམ་ཨ་ནི་སྦེ་ཞུ་སྟེ་ཡོད་པས་ལགས། ད་ཏེ་ང་བཅས་ལགས་སྒྲིག་གཞི་གི་ཐད་ཁར་འདི་ང་བཅས་ལགས་ཏེ་སློབ་གྲྭ་605ག་ར་ལུ་ང་བཅས་ཧིང་སངས་ས་སྦེ་ད་ལྟོ་གཅིག་མཚུངས་སྦེ་ད་ལྟོ་ཕུལ་ཏེ་ཡོད་པས་ལགས་ཁོང་ལུ་ལགས། ཨིན་དེ་འབད་ཟེར་རུང་ད་ཅི་ཞུ་དོ་བཟུམ་སྦེ་ད་ནི་ཕུལཝ་ད་ལུ་ག་ར་ད་རེ་རེ་བཞིན་དུ་གནམ་མེད་ས་མེད་ད་ཨ་ནི་ར་འབད་དགོ་ཨ་ནི་ར་བཅར་དགོ་ཟེར་མེན་པར་ཨ་ཙི་རེ་སྟབས་བདེཝ་དང་མ་བདེཝ་ད་སྟབས་མ་བདེ་བའི་དུས་སྐབས་ལུ་ཨ་ཙི་རེ་སྟབས་མ་བདེཝ་འདི་མ་པ་ཐོན་རུང་ལགས། ཨ་ནི་འབད་ནི་འདི་སློབ་གྲྭ་ད་ཅི་དབུ་འཛིན་ཚུ་ལུ་ཡང་ང་བཅས་ཧིང་སངས་ས་སྦེ་ང་བཅས་ལགས་ཁོང་ལུ་ལགས་ཞུ་ཡི་ལགས། ད་ཨ་ནི་སྦེ་ད་ནཱ་བུ་གིས་གཟིགས་དགོ་ལགས། ལགས་ལགས། ལགས་ལགས་ལགས། གཙོ་འཛིན་ཨ་ནི་ཞུ་ད་གེ་ལགས། ད་ད་རེས་ང་བཅས་ལོ་རྒྱུས་གོ་དོ་བཟུམ་འབད་བ་ཅིན་ད་སློབ་གྲྭ་ལ་ལུ་ཅིག་ནང་ལས་ཕར་སླེབས་སྦེ་ད་སློབ་ཕྲུག་འདི་ཚུ་ཏེ་ནད་ཡམས་ཐོབ་སྟེ་གིས་སྦེ་སློབ་གྲྭ་སྒོ་བསྡམས་ཏེ་གིས་སྦེ་ཡོདཔ་བཟུམ་གྱི་ལོ་རྒྱུས་འདི་ཚུ་ཡང་གོ་ཡི་ལགས། ང་བཅས་ཀྱིས་ད་ཐིམ་ཕུག་ལས་ཕར་ཡང་དེ་སྦེ་ཡོད་པའི་ལོ་རྒྱུས་གོ་ཡི། དེ་བཟུམ་སྦེ་རྫོང་ཁག་གཞན་ཁ་ལས་ཕར་ཡང་ད་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་གནས་སྟངས་ད་ནངས་པ་གནངས་ཚེ་ལས་ད་ང་བཅས་སློབ་གྲྭ་ཨ་རྟག་ཧ་ལུགས་སྦེ་ཏེ་སྒོ་ཕྱེ་འབདཝ་ད་འདི་ཚུ་ག་ར་ཕྱེ་དགོཔ་སྦེ་ཨིན་ན། ད་ད་རེས་སྒྲིག་གཞི་དང་འཁྲིལ་བ་ཅིན་ཧ་ལམ་ཏེ་བརྒྱ་ཆ་50དང་ཅིག་ད་ང་བཅས་མ་པ་ལས་ར་ཏེ་ཨ་ནི་སྦེ་མེདཔ་འདྲཝ་ཅིག་འབད་བ་ཅིན་འདི་ཚུ་ཏེ་སྒོ་ཕྱེ་སྟེ་ར་བཞག་དགོཔ་སྦེ་ཏེ་མ་པ་གསལ་བསྒྲགས་ནང་འདི་དེ་སྦེ་འདུག། དེ་ཚུ་ཅིག་ག་དེ་སྦེ་ཨིན་ན། དེ་བཟུམ་གྱི་མ་པ་ལོ་རྒྱུས་ཡོད་ག་ལགས། ད་ང་བཅས་མི་སྡེ་བརྡ་བརྒྱུད་ནང་ལས་ཕར་བལྟ་འབདཝ་ད་ཨ་ནི་བཟུམ་མའི་སྟབས་མ་བདེ་བའི་གནས་སྟངས་ཡོད་པའི་གི་ལོ་རྒྱུས་འདི་ཚུ་ཨ་ནི་ཚུ་ནང་ལས་ཕར་མཐོངམ་མས་ལགས། ད་ད་རེས་ཁ་གསལ་རྐྱབ་དགོཔ་འདི་ཁག་ཆེ་བས་ལགས། ལགས་ལགས། ད་ལྟོ་འདི་མ་པ་ད་སློབ་གྲྭ་ཅིག་སྒོ་མ་ཕྱེ་ཡོད་ལགས་ང་བཅས་ལགས། ད་ལྟོ་ད་ཡུལ་བ་འདི་ཧིང་སངས་ད་ལྟོ་ད་ནཱ་ཁྱོད་འདི་ཏེ་ང་བཅས་འགོ་བཙུགས་མི་འདི་ང་བཅས་ཨ་ནི་གཟའ་མིག་དམར་ལས་ལགས། ད་ཨིན་ཚེས་4ལས་རྐྱངམ་ཅིག་འགོ་བཙུགས་པས་ལགས། ཏེ་ག་དེམ་ཅིག་སྦེ་ད་ནད་ཡམས་འདི་ནཱ་གཅིག་ཁར་ཨིན་པས། ཏེ་ནད་ཡམས་ད་ནད་ཡམས་འདུག་ཟེར་ང་བཅས་ཨ་ལུ་ཚུ་ད་ཆོས་མ་བྱིན་པར་བཞག་པ་ཅིན་ད་རུང་ད་ནད་ཡང་སྟབས་མི་བདེ་བས་སྨོ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ལགས་ད་ག་དེམ་ཅིག་སྦེ་ཁོང་འདི་ནད་ཡམས་འདི་ཐོན་ད་སློབ་ཕྲུག་50%དེ་ཅིག་ང་བཅས་ལགས་སློབ་ཕྲུག་50%དེ་ཅིག་ད་ནད་ཡམས་ཐོན་སྦེ་ད་དཀའ་ངལ་ཐོན་སོང་བ་ཅིན་ཡང་ད་སློབ་དཔོན་འབད་དེ་འབད་ཟེར་རུང་50%དེ་ཐོན་སོང་བ་ཅིན་ཁོང་ད་བདུན་ཕྲག་གཅིག་དེ་ཅིག་ཨ་ཙི་སྐབས་འཚོལ་སྦེ་བཞག་སྦེ་དེ་ལོག་སྟེ་ང་བཅས་འགོ་བཙུགས་ནི་སྦེ་ཨ་ནི་སྦེ་ཁོང་ལུ་ཞུ་བ་ཕུལ་ཏེ་ཡོད་པས་ལགས། ང་བཅས་ལགས་སློབ་དཔོན་དབུ་འཛིན་དང་ད་ཤེས་རིག་འགོ་དཔོན་ཚུ་ལུ་ལགས། ལགས་ལགས། ཏེ་ག་དེམ་ཅིག་ད་མང་ཤོས་ར་ཐེབས་འདྲཝ་ཅིག་འབད་བ་ཅིན་ཏེ་ནད་ཀྱི་ཉེན་འབྲེལ་ལས་ང་བཅས་ཁག་ཆེ་ཤོས་འདི་ལགས། ཏེ་ང་བཅས་ཨ་ཙི་ཅིག་ཁོང་ལགས་ད་ཀོར་མོར་བི་ཌི་ཊི་ཟེར་ཁོང་རང་གི་ད་ཁོང་རང་གི་རང་བཞིན་ལས་འགྱུར་འོང་མས་པ་ལགས་ནད་གཞི་ཚུ་ལགས། ད་ཨ་ནི་བཟུམ་འབད་མི་ཚུ་ཡང་ང་བཅས་ཐོ་བཀོད་འབད་གནང་ད་ག་དེམ་ཅིག་སྦེ་སློབ་གྲྭ་ག་ནང་ན་ལུ་ག་གནམ་མེད་ས་མེད་ལགས། ད་བརྒྱ་ཆ་ལས་བརྒྱ་ཆ་ཨ་ནི་བཟུམ་འགྱོ་བ་ཅིན་ཏེ་ཁོང་ཨ་ཙི་ནང་ན་ལས་ཁོ་རང་བཞིན་གྱིས་འོང་པའི་གི་ཏེ་ནད་ཡམས་ཚུ་ལུ་ཡོད་མི་ཚུ་ལུ་ཨ་ཙི་ང་བཅས་བདག་འཛིན་འཐབ་དགོ་པས། ང་བཅས་ལགས་ཁོང་ཨ་ནི་སྦེ་ཁྱེར་ཏེ་ཡོད་པས་ཟེར་ཞུ་ནི་ལགས། ང་བཅས་ལགས། འདི་ཅིག་ནང་ལུ་ལགས། ལགས་སོ། ད་ཧ་ལམ་ང་བཅས་ཨ་ནི་སྦེ་ད་ཕམ་འདི་ཚུ་ད་གཅིག་ཁར་བསྟུན་གྲོས་རྐྱབ། ང་བཅས་ར་ནཱ་ཡིག་ཚང་ནང་ལུ་ཡང་ཕམ་ལེ་ཤ་ཡོད་ལགས། ཨ་ནི་འབདཝ་ད་ད་ང་བཅས་ར་གི་ཚ་གྱང་གཅིག་གཅིག་ལུ་ལོག་སླབ་འབདཝ་ད་ད་ག་དེམ་ཅིག་སྦེ་ཏེ་ལ་ལུ་ཅིག་ཏེ་སློབ་ཕྲུག་ལ་ལུ་ཏེ་ན་སྟེ་གིས་སྦེ་ཏེ་ལེགས་སུ་དྲག་ཤོས་འབད་བ་ཅིན་ད་ཆོས་ཡོན་ཏན་འདི་ཚུ་ལུ་ཡང་ཏེ་ཐོ་ཕོག་ནི་དང་དེ་བཟུམ་སྦེ་ཏེ་ང་བཅས་ཧེ་མ་ཤེས་རིག་གི་ལམ་ལུགས་ཅིག་ཡོད་ལགས། ད་ང་བཅས་ག་དེམ་ཅིག་སྦེ་རང་གི་འདི་ནང་ལུ་ད་ཐོ་བཀོད་ཀྱི་ཚད་འདི་ཏེ་བརྒྱ་ཆ་90་མ་ལྷོདཔ་དྲག་ཤོས་འབད་བ་ཅིན་ལོག་ཤུལ་ལས་ཆོས་རྒྱུགས་དང་འདི་ཚུ་ནང་ལུ་ཡང་བཅའ་མར་གཏོགས་ཆོག་མ་ཆོག་གི་ད་ཨ་ནི་བཟུམ་གྱི་འདི་ཚུ་གི་ཏེ་ལོ་རྒྱུས་འདི་ཚུ་ཡོད། སྒྲིག་གཞི་འདི་ཚུ་ཡོད་འབདཝ་ད་འདི་ཚུ་ལུ་ཡང་ག་དེ་སྦེ་ད་འདི་ཚུ་གི་ད་རེས་གནོད་པ་དང་འདི་ཚུ་ཅིག་ག་དེ་སྦེ་ཨིན་ན་ཟེར་ལགས། ལགས་སོ་ལགས། ད་ནཱ་གིས་གསུང་མི་འདི་ད་ཨ་ནི་བཟུམ་སྲིད་ཟེར་ཞུ་ནི་ལགས། ད་ག་དེམ་ཅིག་སྦེ་ད་ནད་ཡམས་འདི་གཅིག་ཁར་ར་སྡོད་དགོ་པས། ཏེ་ཨ་ལུ་ལ་ལུ་ཅིག་འདི་ཏེ་ལ་ལུ་ཅིག་འདི་གནམ་མེད་ས་མེད་མི་ན་ཡི་ཟེར་སླབ་མས། ཏེ་ལ་ལུ་ཅིག་ནཝ་ད་ལུ་ཤུལ་སྦེ་ར་ནཝ་མས་ཟེར་གནམ་མེད་ས་མེད། ཏེ་ཨ་ནི་བཟུམ་འབདཝ་ད་ལུ་ད་ང་བཅས་ཨ་ནི་བཟུམ་སྟབས་མ་བདེཝ་ཐོནམ་ད་ར་ང་བཅས་ལགས་ད་ཤེས་རིག་ལྷན་ཁག་གིས་ད་LMS ད་ང་བཅས་ལགས་ཧིང་སངས་ས་སྦེ་ང་བཅས་ཨོན་ལའིན་ཀི་ལཱ་སེས་ཚུ་ཡང་ཁོང་ལུ་ཕུལ་ནི་སྦེ་ནི་གི་ནང་འདི་ཡང་ང་བཅས་ལགས་ད་ཏེ་ཝི་ཅེཊ་ལོ་ཊེ་ལི་གརམ་ལོ་བཟོ་ནི་མེདཔ་ཅིག་འདུག་ལགས། ད་ཨ་ནི་བཟུམ་སྦེ་ང་བཅས་ཁོང་ལུ་ལགས་རྒྱབ་སྐྱོར་ཕུལ་དགོ་པས། ཁོང་ལུ་ལགས་ཞུ་བ་ཕུལ་ཏེ་ཡོད་པས་ལགས། ང་བཅས་ལགས་ཏེ་བཀོ་བཞག་མ་ལགས། ག་ཅི་སྨོ་ཟེར་བ་ཅིན་ད་ག་དེམ་ཅིག་སྦེ་ཏེ་ཨ་ལུ་གཅིག་ལུས་ཏེ་འབད་ཟེར་ཅི་རུང་ང་བཅས་ལུ་ཏེ་གནམ་མེད་ས་མེད་སྐུ་གྱོང་སྦོམ་སྦེ་ཨིན་ལགས། ང་བཅས་ད་རྒྱལ་ཁབ་ལུ་ཨ་ནི་འབད་ནི་གིས་ད་བཀོ་བཞག་མ་གནང་། ཏེ་ག་དེམ་ཅིག་སྦེ་ཨ་ནི་བཟུམ་སྦེ་སྟབས་མ་བདེཝ་ཐོན་པ་ཅིན་ཏེ་ཁོང་ལགས་ཏེ་ཨོན་ལའིན་གྱི་ཁ་ཐུག་ལས་ཨོན་ལའིན་གྱི་ཐོག་ལས་སྦེ་ཁོང་ལུ་ད་ཡོན་ཏན་འདི་གནང་དགོ་པས། ང་བཅས་ལགས་ཞུ་བ་ཕུལ་ཏེ་ཡོད་པས་ལགས། ལགས། ལགས་སོ། གཙོ་འཛིན་ཨ་ནི་ཅིག་ཞུ་ད་གེ་ལགས། ད་ད་རེས་ཀྱི་སྒྲིག་གཞི་གསརཔ་ནང་ལུ་ད་ང་བཅས་ར་ཕྱི་ཁ་ལས་སློབ་ཕྲུག་འདི་ཚུ་འོང་འབདཝ་ད་ཧེ་མ་འབད་བ་ཅིན་ཏེ་སྒྲིག་གཞི་གི་ཚད་དང་འདི་ཚུ་བལྟ་ནི་དེ་ལས་རྐངམ་འདི་ཚུ་ཡང་སྨན་ཆུ་ནང་སྦང་སྟེ་གིས་སྦེ་སློབ་གྲྭ་ནང་འགྱོ་དགོཔ་ཨ་ནི་བཟུམ་འདི་ཚུ་འདུག་པ་ལགས། ད་འདི་ཚུ་ཅིག་མེདཔ་སྦེ་བཟོ་འབདཝ་ད་ལུ་ད་ཨ་ནི་ཚུ་ཡང་ད་རུང་ཕམ་ཚུ་གི་ཁ་ཐུག་ལས་ད་འདི་རྣམ་རྟོག་ལངས་ཏེ་གིས་སྦེ་ད་ག་དེ་སྦེ་ཨིན་ན་ཟེར་བའི་གི་ད་འདི་བརྟག་དཔྱད་འདི་ཚུ་མ་འབད་འབདཝ་ད་ལུ་ད་ནི་ཡོད་མི་དང་མེད་མི་ག་ར་སླ་བསྲེ་རྐྱབ་སྦེ་སློབ་ཕྲུག་དེ་སྦེ་བཞག་སྟེ་གིས་སྦེ་མ་ཐོབ་མི་ཚུ་ཡང་ཐོབ་བཅུག་ནི་འདྲ་ནུག་གི་ཨ་ནི་བཟུམ་དོགས་པ་ཆགས་མི་རེ་འདུག་ལགས། ད་ཨ་ནི་འབདཝ་ད་ད་རེས་ང་བཅས་ཊེཀ་ཊིམ་དང་གཅིག་ཁར་ལུ་ད་འདི་ང་བཅས་ར་ཁྱད་རིག་སྡེ་ཚན་དང་གཅིག་ཁར་ལུ་གསུང་གྲོས་གནང་འབདཝ་ད་ག་དེ་སྦེ་ཨིན་ན་འདི་ཚུ་ཅིག་ལགས། འདི་གི་དོགས་སེལ་ཅིག་གནང་ཚུགས་པ་ཅིན་ལགས། ལགས་ལགས་ལགས་ལགས། ད་སློབ་དཔོན་ད་ཨ་ནི་འདི་ད་ང་བཅས་ལགས་ཨ་ནི་སྦེ་བཞག་ཡི་ལགས། ད་ན་ཧིང་འབད་བ་ཅིན་ང་བཅས་ཨ་ནི་ད་ཐར་མཱལ་གཱན་ཟེར་ལགས། ད་ཊེམ་པ་རེ་ཅར་གྱི་དོན་ལས་ང་བཅས་ཁོང་ར་གི་ད་འགྲེལ་བཤད་འདི་ང་བཅས་ལགས་ག་དེམ་ཅིག་འདུག་ག། ཏེ་ནི་འདི་ང་བཅས་ནཱ་བཞགཔ་ད་ལུ་ད་གཅིག་ལས་བལྟ་བ་ཅིན་སྟབས་བདེཝ་ཡང་འདུག་ལགས་མ་པ་ལགས། ཏེ་ཨ་ལུ་ཉུང་སུ་ཡོད་ས་འདི་སྟབས་བདེ་བས། ག་དེམ་ཅིག་སྦེ་ཨ་ལུ་གནམ་མེད་ས་མེད་མངམ་ཡོདཔ་ད་ལུ་ད་ཏེ་ནང་ན་ལུ་འཛུལ་སྒོ་གཅིག་འབདཝ་ད་ལུ་ད་རེ་ཅིག་སྐབས་འཛུལ་སྒོ་གཉིས་ཡོད་དེ་འབད་ཟེར་ཅི་རུང་གནམ་མེད་ས་མེད་ཨ་ལུ་ད་ཏེ་ཕར་གྱེས་ཅི་ཏེ་ཨ་ལུ་སྤུངས་འཛོམས་འབདཝ་ད་ལུ་ཧེང་སྐལ་ཏེ་ནི་གི་ཏེ་ང་བཅས་ལགས་ནད་གཞི་སྤེལ་ནི་གི་ཉེན་ཁ་འདུག་ལགས། ཨ་ནི་འབད་ནི་ཏེ་ནི་ང་བཅས་ད་ཐར་མཱལ་གཱན་ཟེར་སླབ་མས་ལགས། ད་ཐར་མཱལ་གཱན་འདི་ད་མུན་འགོག་ཟེར་མས་ལགས། ག་དེམ་ཅིག་སྦེ་སློབ་གྲྭ་ནང་ལས་ཕར་ཏེ་སྟབས་མ་བདེཝ་ཐོན་པ་ཅིན་ཏེ་ཁོང་ད་ཏེ་ཨ་ནི་ཚུ་ག་དེ་སྦེ་བལྟ་ནི་ན་ཨ་ནི་འདི་བཞག་དགོ་པས་གྲོས་མོལ་ཕུལ་ཏེ་ཡོད་ལགས་ཕར་ལགས། ཏེ་ཨ་ནི་འདི་ང་བཅས་ལགས་ག་ཅི་ར་ཤེས། ཏེ་སློབ་གྲྭ་ཚུ་གིས་འབད་དེ་འབད་ཅི་ཨ་ནི་བཞག་ར་བཞག་དགོ་ལགས། ད་ཨ་ནི་ད་ཁོང་ད་ཅེཀ་རྐྱབ་མི་དགོ། ད་གནམ་མེད་ས་མེད་ད་འགྲེལ་བཤད་ག་དེམ་ཅིག་འདུག་ག་ཨ་ནི་བཟུམ་ད་སྒེར་ནང་ལས་འོངམ་ད་ལུ་ཅེཀ་རྐྱབ་མི་དགོ་ཟེར་སླབ་ད་ལུ་ཏེ་ཁོང་མ་དགོཔ་ཟེར་འདི་མེན་ལགས། ཏེ་ཨིན་ནི་འབད་ཅི་རུང་ང་བཅས་ད་ཁོང་གསོ་བ་གི་མཁས་མཆོག་ཚུ་གིས་འབད་བ་ཅིན་ཏེ་རྐངམ་ལུ་ཨ་ནི་བཟུམ་སྦེ་གནམ་མེད་ས་མེད་ཕར་འབོ་ནི་འདི་གནམ་མེད་ས་མེད་ཅིག་མིན་འདུག། ཏེ་ཨ་ནི་བཟུམ་ད་བཞག་དགོཔ་མིན་འདུག་ཟེར་ཏེ་ཁོང་གིས་ཨ་ནི་སྦེ་གསུངས་ཏེ་ལགས་མ་པ་ལགས། ཏེ་རང་མཁས་མཆོག་ཅིག་མེན་འདི་གིས་གནམ་མེད་ས་མེད་ལགས་ད་ཕྲ་ཞིང་ཕྲ་བ་སྦེ་ཅིག་ཡང་མི་ཚུགས་པས། ཨིན་ནི་འབད་ཅི་རུང་ཁོང་གིས་ཨ་ནི་སྦེ་གསུངས་གནང་སྟེ་ལགས་ང་བཅས་ལུ་ལགས། ལགས་སོ། ད་ཅི་ང་བཅས་ར་སློབ་ཕྲུག་ཚུ་དང་འདི་ཚུ་གིས་མེན་ལགས། ད་ཁོང་ད་སློབ་གྲྭ་ནང་འགྱོ་སྟེ་འབད་རུང་རྒྱལ་པོའི་རྟེན་གཞི་དང་འདི་ཚུ་མེད་པར་སྦེ་ད་ཧ་ལམ་ལོ་གཉིས་དེ་ཅིག་ཡར་སོ་ཡི། ད་ད་རེས་ཀྱི་ཏེ་ད་སློབ་གྲྭ་འདི་ད་ལོག་སྟེ་འགོ་བཙུགས་སྦེ་ནིའུ་ནོར་མཱལ་ཟེར་མས་ལགས། ད་ད་རེས་ད་སྒྲིག་གཞི་དང་ལམ་ལུགས་སྦེ་ཏེ་གནས་སྟངས་གསརཔ་དང་གཅིག་ཁར་ལུ་སྦེ་ཏེ་ལས་རིམ་འདི་ཚུ་འགོ་བཙུགས་སྦེ་འབདཝ་ད་ལུ་ད་རྒྱལ་པོའི་རྟེན་གཞི་དང་འདི་ཚུ་ཅིག་ག་དེ་སྦེ་འོང་ག་ཟེར། ད་འདི་ཚུ་ཡང་ཨ་རྟག་བཟུམ་སྦེ་ར་ད་རྒྱལ་པོའི་རྟེན་གཞི་མེན་རང་ཕྲང་ཕྲང་ས་རང་གི་སློབ་ཁང་ནང་འགྱོ་ནི་ཨིན་ན་ག་དེ་སྦེ་ཨིན་ན། ད་ཨ་ལུ་ཚུ་གིས་ཨ་ནི་བཟུམ་གྱི་ལོ་རྒྱུས་རེ་འདྲི་མི་ཐོན་མས་ལགས། ཨ་ནི་འབདཝ་ད་འདི་ཚུ་ཅིག་ག་དེ་སྦེ་ཡོད་ལགས། ལགས་ལགས། ཏེ་ང་བཅས་ཁོང་ཊེཀ་ཊིམ་དང་གཅིག་ཁར་ང་བཅས་ལགས་གྲོས་བསྡུར་འབད་ཕུལཝ་ད་ལུ་ད་ཨ་ཙི་ཁོང་གིས་ཏེ་ང་བཅས་ལུ་གསུངམ་མས་ལགས། ད་སྤུངས་འཛོམས་འབད་ནི་འདི་ག་དེ་དྲག་དྲག་ང་བཅས་མར་ཕབ་འབད་གེ་ཟེར་སློབ་གྲྭ་ནང་ལས་ཕར་འབད་དེ་འབད་ཟེར་ཅི་རུང་ཨིན་ནི་འབད་ཟེར་ཅི་རུང་ཁོང་ད་ས་ཐང་ཕྱི་ཁར་ཨ་ནི་བཟུམ་འབད་བ་ཅིན་ད་གནམ་མེད་ས་མེད་ཁོང་ལགས་ད་སྟབས་མ་བདེཝ་མི་ཐོན། ཨིན་ནི་འབད་ཟེར་ཅི་རུང་ང་བཅས་སྤུངས་འཛོམས་འབད་ནི་འདི་ང་བཅས་ཏེ་མར་ཕབ་འབད་བ་ཅིན་ཏེ་ཕར་ཚུར་ནད་གཞི་སྤེལ་ནི་གི་ང་བཅས་ཉུང་སུ་འགྱོ་འོང་ཟེར་ཁོང་ཨ་ནི་སྦེ་ར་ཁོང་གིས་ཏེ་ད་ཨིན་ནི་འབད་ཟེར་ཅི་རུང་ནཱ་བུ་གིས་ད་ནཱ་གིས་གསུང་དོ་བཟུམ་ཨིན་ནི་འབད་ཟེར་ཅི་རུང་ང་བཅས་ག་དེམ་ཅིག་སྦེ་ད་འབད་དགོཔ་འདྲཝ་ཅིག་འབད་བ་ཅིན་ང་བཅས་བདུན་ཕྲག་རེ་རེ་ལུ་ཡང་ཚར་གཉིས་ཡང་ལོ་ཚར་གཅིག་དེ་ཅིག་ཏེ་ཨ་ནི་སྦེ་འབད་གནང་ཟེར་ཁོང་ལགས། ཏེ་ཨིན་ནི་འབད་ཟེར་ཅི་རུང་ད་སྤུངས་འཛོམས་འབད་དགོ་པས། ད་གནམ་མེད་ས་མེད་ད་ཁག་ཆེཝ་ཐོན་པ་ཅིན་ཏེ་ང་བཅས་སྔོན་མ་འབད་བ་ཅིན་ད་ཅི་ང་བཅས་སློབ་ཁང་ནང་ལས་ཕར་ཡང་ཏེ་ང་བཅས་ལགས་མཱལ་ཊི་པར་པོས་ཟེར་སླབ་མས། ད་ཨ་ནི་ད་སྤྱི་དོན་ཁང་ནང་ལས་ཕར་ཨ་ནི་བཟུམ་འབད་ནི་ཨ་ནི་མེན་པར་ང་བཅས་ཕྱི་ཁར་སྦེ་ར་ང་བཅས་འབད་གནང་ཟེར་ཨ་ནི་སྦེ་ཏེ་ཞུ་བ་ཕུལ་ཏེ་ཡོད་པས་ལགས། ཅི་སྦེ་ད་ཨ་ལུ་ལུ་སྟབས་མ་བདེཝ་ཐོན་ཏེ་འབད་ཞིནམ་ད་ན་ཟུག་འདི་ང་བཅས་ལུ་ཡང་ཡོད་ལགས། ད་ཨ་ནི་འབད་ནི་འདི་གིས་ད་ཕམ་ཚུ་ལུ་ཡང་གནམ་མེད་ས་མེད་ཐུགས་རྗེ་ཚ་གྱང་བཞེས་མ་གནང་ཟེར་ཞུ་ནི་ལགས། ཏེ་ང་བཅས་ག་དེ་དྲག་དྲག་སློབ་དཔོན་ཚུ་འབད་དེ་འབད་ཞིནམ་ང་བཅས་ལགས་བདག་འཛིན་འབད་ནི་གི་ཁོང་ལུ་ཁས་བླངས་ཕུལ་ཏེ་ཡོད་ལགས། ཏེ་མ་པ་ལས་ཏེ་ད་སྟབས་མ་བདེཝ་ཐོནམ་འདྲཝ་ཅིག་འབད་བ་ཅིན་ཏེ་ག་དེ་འབདཝ་སྨོ་ལགས། ད་ཨིན་འབད་ཞིནམ་ང་བཅས་ཁ་ཐུག་ལས་ཏེ་ད་ཨ་ལུ་རེ་རེ་བཞིན་དུ་ལུ་ང་བཅས་ལུ་ཁག་ཆེ་ཟེར་ཞུ་ནི་ལགས། ད་ཅི་ཞུ་དོ་བཟུམ་སྦེ་ཏེ་སློབ་རིམ་ལུ་ལོ་གསར་ལས་ཏེ་གསུམ་པ་ཚུན་ཚོད་ཏེ་ག་དེ་དྲག་དྲག་རྒྱབ་སྐྱོར་མཛད་དགོ་པའི་ང་བཅས་ལགས་ཁོང་ལུ་ཏེ་ཆ་རོགས་འབད་དགོ་པའི་གི་ད་སྙན་གྲགས་ཕུལ་ཏེ་ཡོད་ཟེར་ནཱ་ལས་ཕར་ལགས། ལགས་སོ། ལགས་ལགས། ད་ཧ་ལམ་ང་བཅས་དུས་ཚོད་ཚང་ཡི་ར་འགྱོ་དོ་ལགས། ཨ་ནི་འབདཝ་ད་ལུ་ད་ཧ་ལམ་ད་ང་བཅས་ར་གི་ད་རེས་སྒྲིག་གཞི་ལམ་ལུགས་འདི་ཚུ་སྤྱིར་བཏང་གི་ང་བཅས་ར་རྒྱལ་ཁབ་ནང་གི་ཏེ་སྒྲིག་གཞི་ལམ་ལུགས་ག་ར་དང་ཅོག་ར་འཐདཔ་སྦེ་ཁར་ལུ་ཏེ་འདི་ནང་ལུ་དམིགས་བསལ་གྱི་ད་ང་བཅས་ར་ཨ་ཙི་རེ་ཏེ་འགྱུར་བཅོས་དང་འདི་ཚུ་དེ་ལས་འདི་ནང་ལུ་ལྷན་ཐབས་འབད་དགོཔ་འདི་ཚུ་ཏེ་ད་ལྟོ་ནཱ་ང་བཅས་ར་གཙོ་འཛིན་གྱིས་གསུངས་གནང་དོ་བཟུམ་ཨིན་པས། ད་ང་རའི་ཁ་ཐུག་ལས་ལོགས་སུ་སྦེ་དྲི་བ་འབད་དེ་སྦེ་ཞུ་ནི་མེད་ལགས། ད་ནངས་པ་གནངས་ཚེ་ལས་ད་སློབ་གྲྭ་འདི་ཚུ་འགོ་བཙུགས་མི་ཏེ་དེ་ལས་བདུན་ཕྲག་གཅིག་གཉིས་དེ་ཅིག་རྒྱབ་ལས་ཏེ་ལོ་གསར་སློབ་རིམ་འདི་ཚུ་ཡང་འགོ་བཙུགས་ནི་མས། ཨ་ནི་འབདཝ་ད་ལུ་ད་དམིགས་བསལ་གྱིས་ང་བཅས་ར་སློབ་ཕྲུག་དང་དེ་བཟུམ་སྦེ་ཏེ་སློབ་ཕྲུག་གི་ཕམ་འདི་ཚུ་ལུ་ད་ཤེས་རིག་ལྷན་ཁག་གི་ཁ་ཐུག་ལས་ད་ནཱ་གཙོ་འཛིན་ཁྱོད་རའི་ཁ་ཐུག་ལས་ཏེ་གཞན་མི་ད་བསླབ་བྱ་དང་འབྲེལ་བའི་གི་ད་འདི་ཚུ་རེ་གསུང་ནི་ཡོད་པ་ཅིན་ལགས། ལགས་ལགས། བཀའ་དྲིན་ཆེ་ལགས། ད་མཇུག་ལུ་ཞུ་དགོ་པས། ཏེ་འབྲུག་རྒྱང་བསྒྲགས་ལུ་ད་ཨ་ནི་བཟུམ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། མ་པ་ང་བཅས་ཕམ་ཚུ་གནམ་མེད་ས་མེད་ཚ་གྱང་ལང་ནི་སྦེ་ཞུཝ་ད་ལུ་ད་ཨ་ནི་བཟུམ་ང་བཅས་ར་ཟེར་བ་འདུག་པ། ང་ར་གིས་ཤེས་ཤེས་མཐོང་མཐོངམ་ཅིག་ནཱ་བུ་ལུ་ཞུ་ཡི། ད་ཁག་ཆེཝ་འདི་ད་ཅི་ཞུ་དོ་བཟུམ་སྦེ་ལགས། ད་ང་བཅས་ཤེས་རིག་ལྷན་ཁག་དེ་ལས་ང་བཅས་ལགས་ད་ཕར་གཙོ་འཛིན་ཤེས་རིག་འགོ་དཔོན་གཙོ་འཛིན་ཚུ་དེ་ལས་ང་བཅས་ར་གི་ད་ཁག་ཆེ་བའི་གི་ང་བཅས་སློབ་དཔོན་དབུ་འཛིན་དང་སློབ་དཔོན་ཚུ་གིས་ད་ཏེ་ང་བཅས་ད་ག་དེ་དྲག་དྲག་ང་བཅས་ར་ནཱ་ཏེ་ཨ་ལོ་ཚུ་ལུ་ད་རྒྱབ་སྐྱོར་ཕུལ་ནི་གི་ཁས་བླངས་འདི་ཕུལ་དོ། ཨིན་དེ་འབད་ཟེར་ཅི་རུང་ད་ཅི་ཞུ་དོ་བཟུམ་སྦེ་ནཱ་ཕམ་ཚུ་གིས་འབད་དེ་འབད་ཟེར་ཅི་རུང་ཏེ་ཨ་ལོ་འདི་ད་སྒོ་ཁ་ལས་ཐོནམ་ཅིག་ཨ་ཙི་ཙི་ག་དེ་དྲག་དྲག་ཏེ་ཕར་འགྱོ་དེ་འབད་ཟེར་ཅི་རུང་ཏེ་ཁ་རས་འདི་སྤུབ་སྦེ་ར་སྡོད་དགོ་ཟེར། ཏེ་ནང་ན་འཛུལ་ཏེ་ད་ལགཔ་ཁ་ཏེ་ལགཔ་ཚུ་ཡང་འཁྱུ་ཨ་ནི་སྦེ་འབད་དགོ་ཟེར། ཏེ་ཁོང་ཁོ་ར་བདག་འཛིན་འབད་ད་ཤེསཔ་ཅིག་ཏེ་འབད་དགོ་མས་ཟེར་མི་འདི་ཨ་ཙི་ཙི་བསླབ་བྱ་ཅིག་གསུང་གནང་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ད་ཐ་ན་ཏེ་མ་པ་ཏེ་ང་བཅས་ཀྱིས་མི་འབད་མི་བྱ་མི་ཚུགས་པས་ཟེར་མི་གི་ལོ་རྒྱུས་མེན་ལགས། ཨིན་དེ་འབད་ཟེར་ཅི་རུང་ད་ཨ་ཙི་ཙི་ད་ཕམ་ཚུ་གིས་ཏེ་རྒྱབ་སྐྱོར་གནང་སྟེ་འབད་ཟེར་ཅི་རུང་ང་བཅས་ལུ་ཏེ་ཁག་ཆེ་བས་ལགས། ཏེ་མཇུག་ལུ་ཏེ་ང་བཅས་ད་འབྲུག་རྒྱལ་ཁབ་ཀྱི་ཨ་ལུ་ཨིན། འབྲུག་རྒྱལ་ཁབ་ཀྱི་ན་གཞོན་ཨིན། ཏེ་ཐ་ན་ག་དེམ་ཅིག་སྦེ་ཏེ་གཅིག་ལུ་སྟབས་མ་བདེཝ་ཐོན་ཏེ་འབད་ཟེར་ཅི་རུང་ཏེ་ན་ཟུག་ག་དེམ་ཅིག་ཐོན་འོང་ག་ནཱ་ཏེ་ང་བཅས་ག་ར་གིས་མཁྱེན་ཟེར་ཞུ་ནི་ལགས། ཏེ་ཕམ་ཚུ་གིས་འབད་དེ་འབད་ཟེར་ཅི་རུང་ག་དེ་དྲག་དྲག་ང་བཅས་ལུ་ཏེ་རྒྱབ་སྐྱོར་ཅིག་མཛད་གནང་ཟེར་ཞུ་ནི་ལགས། ལགས་སོ་ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རེས་ང་བཅས་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་སྐུ་མགྲོན་སྦེ་བྱོན་གནང་མི་འདི་ཏེ་སློབ་གྲྭ་གི་ཟས་བཅུད་དང་འཕྲོད་བསྟེན་ཏེ་སྡེ་ཚན་གྱི་ཏེ་གཙོ་འཛིན་ཀརྨ་དབང་ཕྱུག་ཨིན་ཞུ་ནི། ད་རེས་གཙོ་འཛིན་ཁ་ཐུག་ལས་དུས་ཚོད་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ཞུ་གེ་ལགས། དེ་དང་གཅིག་ཁར་ལུ་ད་ནངས་པ་གནངས་ཚེ་ད་རེས་གཟའ་མིག་དམར་ཨིན་མས། དབྱིན་ཟླ་4པའི་གི་དབྱིན་ཚེས་4ལས་ཏེ་སློབ་གྲྭ་འདི་ཚུ་ཨ་རྟག་ག་ཨིནམ་སྦེ་འགོ་བཙུགསཔ་ཨིན། འབདཝ་ད་ལུ་ད་ང་རའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་མེད། ག་ར་གིས་ཏེ་ང་བཅས་ད་རེས་ཀོ་བིཌ་ཀྱི་ཏེ་ནད་ཡམས་ཀྱི་སྒྲིག་གཞི་དང་འཁྲིལ་ཏེ་གིས་སྦེ་ཏེ་ནང་དོན་ཉིད་ལས་ང་བཅས་ར་ཤེས་རིག་ལྷན་ཁག་གི་ཁ་ཐུག་ལས་ཏེ་སྒྲིག་གཞི་འདི་ཚུ་ག་ཏེ་སློབ་གྲྭ་ག་ཏེ་ཏེ་བཀྲམ་སྟེ་གིས་འདུག། ད་འདི་དང་འཁྲིལ་ཏེ་གིས་སྦེ་ར་མཛད་གནང་ནི་གི་རེ་བ་དང་གཅིག་ཁར་ལུ་ཏེ་ད་རེས་ཀྱི་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། ད་རུང་ལས་རིམ་འདི་ལྟ་མ་ང་བཅས་ཨིང་སྐད་ཀྱི་ནང་ལུ་ཡང་འཕྲོ་མཐུད་དེ་ར་ཕུལ་འོང་། དེའི་སྐབས་ལུ་ཏེ་ད་ལྟོ་ངེ་གི་ནང་ཚུད་མ་ཚུགས་མི་འདི་ཚུ་ཏེ་འཕྲོ་མཐུད་དེ་གིས་སྦེ་ལྟ་མ་ཨིང་སྐད་ནང་ལུ་ཕུལ་འོང་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ཞུ་གེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ཁག་འབག་སྡེ་རིམ་ཆུང་བ་ཚུ་གི་རི་ཁ་ལུ་ཌི་ཇེ་ཤེཌ་བཟོ་སྐྲུན་དང་མ་ཏང་སྒང་ལུ་ལྕགས་ཀྱི་ར་བ་བསྒོར་ནི་དེ་ལས་བསམ་གྲུབ་ལྗོངས་མཁར་བརྒྱུད་འཕྲིན་བརྗེ་སོར་ཁང་གི་པི་སི་སི་པར་ཀིང་བཟོ་ནིའི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་14གི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་15གི་ཉིནམ་ཆུ་ཚོད་2དང་སྐར་མ་30ལུ་བསམ་གྲུབ་ལྗོངས་མཁར་དུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་དོན་ལུ་ཡོངས་འབྲེལ་ཆ་སྒོ་www.tender.bt ནང་གཟིགས་ནི་དང་ཡང་ཅིན་17162638ཀྱི་ཐོག་ལུ་འབྲེལ་བ་འཐབ་གནང་ཟེར་ཨིན་མས། གསོ་བའི་ལྷན་ཁག་གི་ཡིག་ཚང་ཚུ་ལོག་སྒོ་ཕྱེ་མི་དང་འབྲེལ་གསོ་བའི་བསླབ་སྟོན་ཚུ་གསལ་བསྒྲགས་འབདཝ་ཨིན་མས། དེ་ཡང་རྒྱལ་ཡོངས་ཀྱི་གནས་ཚད་ནང་ནད་ཡམས་ཀོ་བིཌ་19ཚད་འཛིན་གྱི་གནས་རིམ་གཉིས་པའི་སྒྲིག་གཞི་ཚུ་ལག་ལེན་འཐབ་ནི་འགོ་བཙུགས་མི་དང་འབྲེལ་འབྲུག་གི་སྦེ་ཨ་རྟག་བཟུམ་སྦེ་ལས་སྣ་ཚུ་ལོག་འགོ་བཙུགསཔ་དང་གཅིག་ཁར་རྒྱལ་ཁབ་མཐའ་དབུས་མེད་པར་ཡིག་ཚང་ཚུ་ཡང་ལོག་སྒོ་ཕྱེ་སྟེ་ཡོདཔ་ལས་ཡིག་ཚང་དང་འབྲེལ་བའི་གསོ་བའི་བསླབ་སྟོན་ཚུ་གསོ་བའི་ལྷན་ཁག་གིས་བརྡ་བརྒྱུད་འབདཝ་ཨིན་མས། འཕྲོད་བསྟེན་ལུ་གཙོ་རིམ་སྒྲིག་དགོཔ་དེ་ཡང་ལས་བྱེདཔ་ཚུ་གི་ཉེན་སྲུང་དང་འཕྲོད་བསྟེན་འདི་གལ་ཆེ་ཤོས་ཅིག་ཨིནམ་ལས་ཁྱོད་ར་ལུ་ཚད་རིམས་ཀྱི་ནད་རྟགས་རེ་ཡོད་པ་ཅིན་ཡིག་ཚང་ནང་འགྱོ་ནི་ལས་འཛེམ་སྟེ་དེ་འཕྲོ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ཀོ་བིཌ་19གི་བརྟག་དཔྱད་འབད་བར་འགྱོ་དགོཔ་དང་ཨ་རྟག་ར་ཁ་རས་ཚུ་ཚུལ་མཐུན་སྦེ་ལག་ལེན་འཐབ་དགོ་ཟེར་ཨིན་མས། དེ་ལས་ཁྱིམ་ནང་སྡོད་དེ་ལཱ་འབད་ནིའི་གདམ་ཁ་དང་གྲོགས་རམ་བྱིན་དགོ་པའི་མི་ངོམ་ཚུ་ཡང་དྲུང་འཚོ་གིས་ངོ་སྦྱོར་འབད་ཡོད་པའི་ནད་གཞི་ཡོད་པའི་མི་ངོམ་དང་ཨོམ་འཐུང་མི་ཨ་ལུའི་ཨའི་དེ་ལས་སྨན་ཁབ་མ་རྐྱབ་པའི་སྐྱེས་ལོ་4མན་ཆད་འབད་མི་ཨ་ལུའི་ཨའི་དང་ཡང་ཅིན་ཕ་ཡ་གཅིག་འབད་མི་ཨ་ལུའི་ཨ་པ་ཚུ་ཨིན་མས། གཙང་སྦྲ་སྟོན་ནི་ནང་གཙོ་རིམ་སྒྲིག་དགོཔ་འདི་ཡང་གཙང་སྦྲ་དང་ལྡན་པའི་ཡིག་ཚང་འདི་ལཱ་འབད་སའི་ས་གོ་ཉེན་སྲུང་དང་ལྡན་པའི་ཁར་བདེ་ཏོག་ཏོ་ཅིག་ཨིནམ་ལས་ཆུ་དང་སྣ་ལེབ་བཏབ་སྟེ་འཕྲལ་འཕྲལ་ར་ལགཔ་འཁྱུ་འཁྱུ་ནི་འདི་འཕྲོ་མཐུད་དེ་ལག་ལེན་འཐབ་དགོཔ་དང་སྒོ་དང་སྒོ་དྲིལ་ཚུ་ཕྱེ་སྟེ་ཁང་མིག་ཚུ་ནང་རླུང་ཐལ་ཚུགསཔ་སྦེ་བཞག་དགོཔ། དེ་ལས་འཕྲལ་འཕྲལ་ར་ལགཔ་གིས་བདོག་པའི་ཅ་ཆས་འབྲི་ཁྲི་དང་རྐང་ཁྲི་ཀམ་པིའུ་ཊར་གོ་ལའི་གཟུངས་དེ་ལས་འགྲུལ་འཕྲིན་ལ་སོགས་པ་ཚུ་གཙང་སེལ་འབད་དགོཔ་ཚུ་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་BTAMF པེ་ནལསི་དང་Dummy Load, DG Cranking, BT Power Spares, BT Solar Panel དེ་ལས་BT Microsoft License ཚུ་གི་རིན་བསྡུར་བཙུགས་ཚེས་འདི་སྤྱི་ཟླ་4པའི་སྤྱི་ཚེས་4གི་ཕྱི་རུ་ཆུ་ཚོད་5ཚུན་ཕར་འགྱངས་འབད་ཡོདཔ་ད་ཡིག་ཆ་ཚུ་སྤྱི་ཚེས་5གི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་གློག་འཕྲིན་ཁ་བྱང་procurement@bt.bt གི་ཐོག་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་མས། ཀོ་ཝིཌ་19ཐོབ་ཡོདཔ་སྦེ་བརྟག་དཔྱད་འགྱོ་མི་མི་ངོམ་ཚུ་ལུ་རང་སོའི་ཁྱིམ་ནང་ར་གཟུགས་བདེ་དགོཔ་སྦེ་གསོ་བའི་ལྷན་ཁག་གིས་ཡང་ལས་ཡང་དུ་ཞུ་བ་འབད་དེ་ཡོད་རུང་མི་ངོམ་ལ་ལུ་ཅིག་གིས་རང་སོའི་ཁྱིམ་ནང་ལས་ཕྱི་ཁར་འཐོན་འགྱོ་དོ་ཡོདཔ་མ་ཚད་རྫོང་ཁག་གཞན་ཁར་ཡང་འགྲོ་འགྲུལ་འབད་དོ་ཡོད་པའི་སྙན་ཞུ་ཚུ་ལྷན་ཁག་ལུ་ལྷོད་དེ་ཡོདཔ་ཨིན། དེ་སྦེ་ཤེས་ཅི་མཐོང་ཅི་ར་འགྲོ་འགྲུལ་འབད་ནི་འདི་ནད་གཞི་རྒྱ་ཆེ་དྲགས་སྦེ་ཁྱབ་སྤེལ་འབད་ནིའི་ཉེན་ཁ་ཅན་གྱི་སྤྱོད་ལམ་ཅིག་ཨིན་མས། དེ་མ་ཚད་མི་ངོམ་ལ་ལུ་ཅིག་གིས་རྫོང་ཁག་གཞན་ཁར་ཞག་མ་སྡོད་པར་ཉིནམ་གཅིག་ནང་ར་ལོག་རང་སྡོད་སའི་རྫོང་ཁག་ནང་འོང་ནི་ཨིན་ཟེར་ཀོ་ཝིཌ་19བརྟག་དཔྱད་མ་འབད་བར་འགྲོ་འགྲུལ་འབད་བའི་མཐའ་མ་རྫོང་ཁག་གཞན་ཁར་ཞག་གཅིག་ཡང་ན་ཉིནམ་དག་པ་ཅིག་སྡོད་དོ་ཡོད་པའི་སྙན་ཞུ་ཚུ་ཡང་ལྷོད་དེ་ཡོདཔ་ཨིན། དེ་འབདཝ་ལས་རྫོང་ཁག་གཞན་ཁར་ཞག་སྡོད་ནི་ཨིན་པ་ཅིན་འགྲོ་འགྲུལ་མ་འབད་བའི་ཧེ་མ་ལས་རང་སོའི་ཉེ་འདབས་ཀྱི་ཚད་རིམས་སྨན་བཅོས་ཁང་ནང་ལས་ཀོ་ཝིཌ་19གི་བརྟག་དཔྱད་འདི་ངེས་པར་དུ་འབད་དགོཔ་སྦེ་དྲན་སྐུལ་འབདཝ་ཨིན་མས། དེ་དང་གཅིག་ཁར་གསོ་བའི་ལྷན་ཁག་གིས་མི་མང་ལུ་ཁྱབ་བསྒྲགས་འདི་ཡང་ཀོ་ཝིཌ་19དང་འབྲེལ་བའི་འགྲོ་འགྲུལ་གྱི་སྒྲིག་གཞི་ཚུ་དང་ཁྱིམ་ནང་སྦེ་ཟུར་བཞག་གི་སྒྲིག་གཞི་ཚུ་ལས་འགལ་བ་ཅིན་ཉེས་བྱ་ཚུ་ཁྲིམས་ལུགས་ལྟར་བཀལ་ནི་ཟེར་ཞུཝ་ཨིན་མས། ང་བཅས་ར་ནད་ཡམས་བཀག་འཛིན་གྱི་གནས་རིམ་གཉིས་པ་འདི་དང་ལེན་འབད་བའི་ནམ་དུས་ནང་ལུ་མི་ངོམ་རེ་རེ་བཞིན་གྱིས་མི་ངོམ་རང་སོའི་དང་མི་སྡེའི་འགན་ཁུར་ཚུ་ཧྲིལ་བུམ་སྦེ་འབག་དགོཔ་འདི་ཧ་ཅང་གི་གལ་ཆེ་ཟེར་ཡང་བསྐྱར་དྲན་སྐུལ་འབདཝ་ཨིན་མས། མིའོ་ཐི་རྒྱལ་སྤྱིའི་སྨན་ཁང་འདི་རྒྱ་གར་རྒྱལ་ཁབ་ཀྱི་ཁྱད་ཡོན་ཆ་ཚང་ཡོད་པའི་གི་སྨན་ཁང་སྦོམ་ཤོས་ཅིག་ཨིན། སྨན་ཁང་འདི་ནང་རྒྱལ་ཁབ་130ལས་ཉེཝ་ལུ་སྨན་བཅོས་མཐར་ཕྱིན་པའི་གི་མིང་གཏམ་ཡོདཔ་ལས་སྨན་ཁང་འདི་གིས་འབྲུག་རྒྱལ་ཁབ་ཀྱི་མི་སེར་ལུ་ཡང་སྨན་བཅོས་ཞབས་ཏོག་ཚུ་སྤྲོད་ནི་ལུ་སྤྲོ་བ་ཡོདཔ་ད་སྨན་ཁང་འདི་ནང་ལུ་དུས་རྒྱུན་གྱི་དྲུང་འཚོ་མཁས་མཆོག་250ཡོདཔ་ད་དྲུང་འཚོ་མཁས་མཆོག་མ་འདྲཝ་63ཡོདཔ་ཨིན། མིའོ་ཊེ་ལི་མེ་ཌི་སིན་གྱི་ཞབས་ཏོག་བརྒྱུད་དེ་འབྲུག་རྒྱལ་ཁབ་ཀྱི་ནདཔ་ཚུ་གིས་དྲུང་འཚོ་མཁས་མཆོག་ཚུ་ལས་གསོ་བའི་གི་བསླབ་སྟོན་ཚུ་ལེན་ཚུགས། གལ་སྲིད་ནདཔ་ཚུ་སྨན་བཅོས་ཐེབས་སྦེ་འབད་དགོ་པ་ཅིན་ཐིམ་ཕུག་མིའོ་ཐི་རྒྱལ་སྤྱིའི་སྨན་ཁང་གི་བརྡ་དོན་ལྟེ་བ་གིས་སྦེ་མིའོ་ཐི་རྒྱལ་སྤྱིའི་སྨན་ཁང་ནང་སྨན་བཅོས་འབད་བར་འགྱོ་ནི་གི་དོན་ལས་དང་ལོག་སྟེ་རང་གི་རྒྱལ་ཁབ་ནང་ལྷོད་ཚུགས་ཀྱི་བར་ན་ལུ་གྲོགས་རམ་དང་རྒྱབ་སྐྱོར་ཚུ་ཕུལཝ་ཨིན། རང་དང་གཞན་གྱི་བར་ན་ས་སྟོང་བཞག་ཟེར་མི་འདི་མི་སྡེ་ནང་ལུ་ནད་གཞི་ཁྱབ་སྤེལ་འགྱོ་ནི་ལས་བཀག་ཐབས་ལུ་གསོ་བའི་གི་ཐབས་ཤེས་ཅིག་ཨིནམ་ད་དེ་ཡང་མི་མང་སྤུན་འཛོམས་འབད་ནི་ཚུ་བཀག་ཆ་འབད་དེ་གཅིག་གིས་གཅིག་ལུ་ནད་འབུ་སྤེལ་ནི་གི་ཉེན་ཁ་ཚུ་མར་ཕབ་འབད་མི་འདི་ལུ་སླབ་ཨིན། དེ་ལེགས་ཤོམ་སྦེ་ཧ་གོ་ཐབས་ལུ་དཔེ་ཅིག་བཞག་པ་ཅིན་མི་ལེ་ཤ་སྤུན་འཛོམས་འབད་སར་ནད་གཞི་ཐོབ་མི་མི་ཅིག་ཡོད་པ་ཅིན་མི་དེ་གིས་ནད་གཞི་འདི་མི་གཞན་མི་ཚུ་ལུ་སྤེལ། གཞན་མི་ཚུ་གིས་ནད་གཞི་འདི་རང་རང་སོ་སོ་གི་ཁྱིམ་ནང་འབག་སྟེ་བཟའ་ཚང་ཚུ་ལུ་སྤེལ། དེ་ལས་བཟའ་ཚང་ཚུ་གིས་མི་སྡེ་ནང་ལུ་སྤེལ་ཏེ་ཁྱབ་སྤེལ་འབདཝ་ཨིན། མི་ངོམ་རེ་རེ་གི་ཐད་ལུ་བཏང་པ་ཅིན་རང་དང་མི་གཞན་གྱི་བར་ན་ས་སྟོང་འདི་ཉུང་ཤོས་ར་མི་ཊར་1བཞག་དགོཔ་ད་ལྷག་པར་དུ་གློ་ཁོག་མི་དང་ཨ་ཙི་རྐྱབ་མི་ཚུ་བར་ན་ས་སྟོང་བཞག་སྟེ་ནད་གཞི་ཐོབ་ནི་གི་ཉེན་ཁ་མར་ཕབ་འབད་མི་འདི་ལུ་རང་དང་གཞན་གྱི་བར་ན་ས་སྟོང་ཟེར་སླབ་ཨིན། རང་དང་གཞན་གྱི་བར་ན་གི་ས་སྟོང་བཞག་དགོཔ་ཁག་ཆེ་མི་འདི་ཡང་ནད་འབུབ་འདི་ནད་གཞི་ཡོད་མི་མི་གཅིག་གིས་ཕུ་སླབ་པའི་སྐབས་དང་ཡང་ཅིན་གློ་ཁོག་དང་དེ་ལས་ཨ་ཙི་རྐྱབ་པའི་སྐབས་ལུ་སྤེལ་དོ་ཡོདཔ་ལས་ག་དེམ་ཅིག་སྦེ་བར་ན་ས་སྟོང་མེད་པར་ཁྱོད་ར་ནད་གཞི་ཡོད་མི་གི་སྦོ་ལོགས་ཁར་སྡོད་པ་ཅིན་ཁྱོད་ར་ཡང་ནད་གཞི་འདི་ཐོབ་འོང་། དེ་འབདཝ་ལས་དུས་ཨ་རྟག་ར་རང་དང་གཞན་གྱི་བར་ན་ས་སྟོང་བཞག་ནི་འདི་ཁག་ཆེ། ཁྱིམ་ནང་བཞུགས། ཉེན་སྲུང་འབད། Kuzuzangpo, welcome to BBS News. I'm Sonam Pem and these are the headlines. Second dose for children aged between 5 and 11 years to be rolled out on Monday. Southern districts want the government to lift the 7-day quarantine for travellers. And ECB announces 18th April as re-election date for tshogpas of nine demphongs. The second dose for children aged between 5 and 11 years will be rolled out on Monday. Around 83,000 children in this age group are expected to get vaccinated during the campaign. The vaccine drive will be carried out till Sunday. The Health Ministry says the vaccines will be given in campaign modes as per the micro plans developed by the respective health centres, districts and thromdes. They said the locations will be announced soon through social media. The first vaccination campaign for children in this age group was carried out from 7th till 12th March. More than 97% of eligible children in this age group received their first doses. The children are being given the Pfizer pediatric vaccine. The Health Ministry says parents and guardians must come forward and encourage their children to take the vaccine, as they are proven to provide good protection against the virus. Meanwhile, no vaccines have yet been approved for children below 5 years. Kinzang Lhadon, BBS News. The country recorded 1,038 new cases of COVID-19 in the last 24 hours. This takes the total number of cases in the country to more than 29,000. Most of the cases were detected from the community. The number of COVID patients with severe or moderate symptoms remains at 18. The cases were detected from 19 dzongkhags today, with the highest from the capital. Thimphu saw 343 new infections, 297 were from the community, 43 were contacts and three were domestic travellers. In Sarpang, 201 individuals from the community tested positive for the coronavirus. Chhukha reported 90 new cases. They include 42 community cases, one contact and 47 domestic travellers. Samtse also saw 90 new infections. 68 were from the community, 17 were contacts, three were imported and two were domestic travellers. There were 59 new cases from Mongar, 56 were from the community, two were contacts and one was a domestic traveller. In Trongsa, 50 individuals tested positive for the coronavirus, including 24 from the community and 26 contacts. Samdrup Jongkhar detected 48 new cases. 23 were from the community, 22 were contacts and three domestic travellers. Paro saw 44 new infections. 43 were from the community and one was a contact. In Zhemgang, 31 people tested positive, 17 from the community and 14 contacts. 17 new cases were reported from Punakha. All were from the community except for one contact. Pemagatshel reported 15 fresh cases, 14 from community and a contact. In Bumthang, 13 individuals tested positive for COVID-19. 10 cases were detected from the community and three were contacts. There were 10 new cases in Dagana, including nine community cases and one contact. Trashigang saw seven new cases. They were all from the community except for one contact. Likewise, Wangdue Phodrang reported seven cases. They were all contact of earlier cases. Tsirang saw five fresh infections. Of it, four were from the community and one was a contact. In Lhuentse, four individuals tested positive. Three were from the community while one was a contact. Trashiyangtse recorded three new cases, including two community cases and a contact case. In Haa, there was a single community case in the last 24 hours. The country now has more than 4,800 active cases. Sangay Chezom for BBS News. Residents of southern dzongkhags are expecting for the government to lift the 7-day quarantine for travellers from high risk to low risk areas. They say as cases are being detected from everywhere, considering only the southern belt as a high risk does not make sense. Beginning this week, as a part of phase-wise relaxation, the government lifted driver switching stations between high-risk and low-risk areas across the country. The relaxation has come as a relief to the drivers ferrying goods. འདི་ཡར་གི་རིན་ཛོན་གྱི་དེ་ཡོདཔ་ཅིག་ཨིན། དེ་ལས་ང་བཅས་ཨ་ནི་སོ་ར་ཅན་གྱི་ཨ་ནི་གེཊ་ཨོ་པཱན་འབདཝ་ལས་འབདཝ་སྒང་ལས་ང་བཅས་ལུ་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། ག་ཅི་སྦེ་ཟེར་ན་ང་བཅས་ནཱ་འོང་ལོཌ་རྐྱབ་ཕྱི་རུ་འབད་རུང་འདྲ་ལོཌ་རྐྱབ་སྦེ་ནངས་པ་འབད་རུང་འདྲ་ཡར་འགྱོཝ་ད་ཀོ་རན་ཊིན་སྡོད་མ་དགོཔ་སྦེ་ཡར་སོ་ཡི། With a 14-day validity antigen test, drivers ferrying essentials can move around freely. According to the residents in the southern belt, it is high time to lift the 7-day quarantine for the public too. དེ་འབདཝ་འདི་ཚུ་ཡར་དང་མར་བཏང་མི་སྒང་ལས་ཏེ་ག་ར་ཨིན་ནི་འདི་ནཱ་སླ་བསྲེ་རྐྱབ་སྟེ་མས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཡང་ཏེ་ད་གཞུང་གིས་མཛད་ཐབས་ཅིག་ཡོད་པ་ཅིན་ཨ་ནི་བདུན་ཕྲག་གཅིག་གི་ཟུར་བཞག་འདི་ཡང་མ་བཞག་པ་ཅིན་ཏེ་གནམ་མེད་ས་མེད་དགའ་ཏོག་ཏོ་འགྱོ་ནི་མས་ཟེར་ཞུ་དོ་ལགས། They say, looking at the number of cases in Thimphu, Phuentsholing and Thimphu are almost the same in terms of risk of virus infection. Residents also say that while people from Thimphu are allowed to travel with a negative antigen report, those coming from the southern belt have to undergo 7-day home quarantine before traveling. ཏེ་ཡར་ལས་མར་ཏེ་ག་ག་སྦེ་བཏང་ཏེ་ནཱ་ལས་ཡར་སྦེ་འགྱོ་མ་ཆོགཔ་འབདཝ་ད་ལུ་ཨ་ཙི་ཅིག་སེམས་མ་དགའ་ཟེར་ཞུ་ནི་ལགས། ཏེ་ག་དེམ་ཅིག་སྦེ་ཡར་ལས་མར་འོང་དོ་བཟུམ་སྦེ་ནཱ་ལས་ཡར་ཏེ་ཨ་ནི་སྦེ་ར་བཏང་ད་པ་ཅིན་ཏེ་ང་བཅས་ཚོང་པ་ཅིག་འབད་ནི་འདི་གིས་ཚོང་རྐྱབ་མི་གི་ད་མི་ངོམ་ཅིག་འབད་ནི་འདི་གིས་ད་ང་བཅས་ལོ་གཉིས་ཟེར་མི་འདི་གནམ་མེད་ས་མེད་ཐོ་ཕོག་ཡི་ལགས། A week-long quarantine hampers our plan when we have to travel for important work. It is never convenient. It would be better if the government could allow us to move after a COVID test. ནད་གཞི་འདི་མ་པ་ག་ར་རྫོང་ཁག་ནང་ཁྱབ་སོང་ནི་ཞུ་ནི་ལགས། མ་པ་ང་བཅས་ནཱ་བསམ་རྫོང་མཁར་ཕུན་ཚོགས་གླིང་དགེ་ལེགས་ཕུག་འབད་བ་ཅིན་ང་བཅས་ཉེན་ཁ་ཅན་གྱི་ས་གོ་ནང་ཨིན་མས་པ་ཨིན་ནི་ལགས། དེ་འབདཝ་ད་ཉེན་ཁ་ལས་ཉེན་ཁ་མེད་མི་ས་གོ་ནང་ཡང་ཐོན་སོང་ནུག་ཞུ་ནི་ལགས། མ་པ་མི་སྡེ་ནང་ལུ་ཟུར་བཞག་ཞག་བདུན་འདི་མེད་རུང་གནང་ཐབས་ཅིག་ཡོད་པ་ཅིན་བཀའ་དྲིན་ཆེ་ནི་མས་ཞུ་ནི་ལགས། ཏེ་མ་པ་ཉིནམ་ལྔ་ཀོ་རན་ཊིན་སྡོད་དགོཔ་ཅིག་ཏེ་འདུག། དེ་འབདཝ་ནི་འདི་བཞག་དགོཔ་ཅིག་མིན་འདུག་ཟེར་ཚོར་བས། ང་བཅས་ཀྱིས་བལྟ་དགོ་ཟེར་ང་བཅས་འབད་བ་ཅིན་ང་བཅས་ཨོལ་རེ་ཌི་ཨ་ནི་ང་བཅས་ཨར་ཊི་པི་སི་ཨར་ལུ་ཨ་ནི་ཅེཀ་རྐྱབ་སྦེ་ཨ་ནི་ད་རུང་མ་པ་བཏུབ་བཏུབ་བཟུམ་ཅིག་ཡང་འདུག། They also said that their 7-day quarantine does not make sense when the international travelers will have to stay in quarantine for only 5 days starting next week. According to a member of the technical advisory group, the relaxations for international travelers are yet to be implemented. He also said that once implemented, there will be some relaxation for domestic travelers as well. Compiled for Bureau Reporters, Tshering Zam, BBS News. People in Zhemgang town are upset with the slow progress of the widening and blacktopping works of the town's internal road. Works are still ongoing, although it is almost 6 months past the completion deadline. The widening works began in early 2021. The widening and blacktopping works along the 2-kilometer stretch of the double-lane road from Dangkar Poktur to the BOD fuel depot was supposed to be complete by October last year. But the road remains dusty and bumpy even now. We do not understand whose failure it is, if it is the failure on the part of the monitoring agency or the contractor. The work remains incomplete even after 2 years. It looks like they are planning to blacktop the road when monsoon approaches. If that is the case, then the blacktop will get damaged. འདི་ལམ་ཧ་ལམ་རན་ཏེ་རན་ནུག་ཟེར་ད་ལེགས་ཤོམ་ཅིག་མ་བཟོ་ནུག་ལགས། ད་ཨ་ནི་མི་བཏུབ་འོང་ལགས། ད་མ་དཀར་ནི་གི་དཀར་ནི་གི་ཅ་ཅོ་མེད་པར་ལགཔ་གིས་ཅ་ཅོ་བཟུམ་སྦེ་ལགས། ཨ་ཙི་ཅིག་ཇེམ་ད་ཟེར་མི་ཅིག་ཨ་ཙི་ཇེམ་ཨ་ཙི་མང་སུ་ཅིག་ཟེར་མི་ཨ་ཙི་ཉུང་སུ་འགྱོ་ནུག་ལགས། The residents are also raising concerns over the quality of construction of steps, railings, drains and walls, which are all a part of the road widening package. They are calling for the concerned authorities to monitor the work quality before it is too late. The quality of work may not be 100% as per the standard, because, as I mentioned, we don't get skilled workers. But in overall, yes, the quality wise, we have not compromised on the quality. And wherever necessary, If they have failed to achieve the quality, we have demolished, dismantled, and we have asked the contractor to redo. It has been done. Moreover, the residents said some stretches of footpaths are still under construction, which they say could take some more months to complete. Owing to the ongoing works, the town is unable to lay electric cables and telephone wires underground or remove the electric poles. Some poles are not properly erected, posing risks to passerby. The chief engineer said the pandemic delayed the completion of work as they could not bring materials and skilled laborers at the site on time. The land profile is not very strong, so because of that one, when we did the excavations, because of landslide and there were certain damages on the private properties la. So because of that one also, it got quite delayed. So we need to rectify those defects. So that has incurred an additional work to the contractors la. The contract time has now been extended to the end of April. The project is being executed at a cost of 25 million ngultrum. For Pema Samdup in Zhemgang, Phub Kiyim for BBS News. Most of the truckers ferrying gypsum from Pemagatshel to Samdrup Jongkhar resumed the transportation of gypsum. This is because the State Mining Corporation had increased the transportation rate recently. The rate was revised after the truckers stopped transporting the minerals since the 19th of this month due to increase in fuel price. The corporation issued a notification on 25th March revising the rate from 964 ngultrum to 984 ngultrum per metric ton. However, some of the truckers are not happy with the revised rate. One of the truckers told the BBS that although the company has increased 20 ngultrum per metric ton, it is still not sufficient as they have to spend more than 10,000 ngultrum on fuel every day. The SMCL stated in the notification that the company, as per the contract agreement, will terminate the contract with the truckers or truck owners if they are still unhappy or deny the revised amount. Last week, truckers stopped ferrying gypsum to Samdrup Jongkhar after the company refused to revise the rate. According to truckers, they have signed an agreement whereby the company has to increase the transportation rate if the fuel price increases. Currently, over 100 truckers work at Khotakpa Gypsum Mine in Pemagatshel. Kelzang Choden, BBS News. 100 land leaseholders of Chamkhar town in Bumthang have written to the Dzongkhag administration requesting for an extension of their lease term. They submitted an appeal letter on Tuesday in response to a notification from the administration informing them to relocate their businesses to the new local area plans within 1st September next year. The letter states that although the lessees respect the notification, it would be difficult for them to procure land in the new town planning areas and construct houses due to the economic challenges they are currently facing. It also points out the need to have infrastructures such as internal roads, electricity, drainage, and sewer ready before the September 2023 relocation deadline. ད་རེས་ནངས་པ་ཏེ་ནད་ཡམས་ཀོ་བིཌ་19་ལས་བརྟེན་ཏེ་གིས་སྦེ་ཏེ་ད་རེས་ཚོང་རྐྱབ་ནངས་པ་བཟའ་ནི་མས་ཟེར་ཏེ་ག་དེ་འབད་ན་ཟེར་བའི་གི་ཏེ་དོགས་པ་སྦོམ་ཆགས་ཏེ་འདུག། ཏེ་དཀའ་ངལ་སེལ་ནི་གི་དོན་ལས་རྫོང་ཁག་ཁ་ཐུག་ལས་ཁྲོམ་ས་ཅིག་ཁོང་རང་གིས་ཏེ་གྲ་སྒྲིག་འབད་ཏེ་ཚུད་དེ་ཡོདཔ་ཨིན་མ་ཤེས། ཏེ་ང་བཅས་ཁ་ཐུག་ལས་ཏེ་ད་གྲ་སྒྲིག་འབད་ནི་གི་ས་གོ་ཅིག་ཏེ་མ་མཐོང་གནམ་མ་མཐོང་ཟེར་ཞུ་ནི་ལགས། ཧེ་མ་མོང་སྒར་ལུ་ཡང་ས་མཚམས་གནང་སྟེ་ཏེ་བྱེབ་ཤིང་ལས་མར་ཡང་དེ་སྦེ་གནང་ནི་འདུག། ག་ཏེ་ཡང་དེ་སྦེ་འདུག། དབང་འདུས་ལུ་ཡང་དེ་སྦེ་གནང་ནི་འདུག། ང་བཅས་ལུ་ཡང་ས་མཚམས་གནང་འོང་མནོ་བའི་གི་རེ་བ་ཨིན། ང་བཅས་ཚོང་པ་དམངས་ཀྱིས་འབད་བ་ཅིན་ཏེ་གནང་ཐབས་མ་པ་ལས་ར་མིན་འདུག་ཟེར་བ་ཅིན་ད་རུང་ལོ་10་དེ་ཅིག་ཡར་སེང་རྐྱབ་སྟེ་གནང་བ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི། ད་སྤོ་འགྱོ་གི་ས་ང་བཅས་མ་པ་ད་ས་ཉོ་དགོ་པས་ལགས། ས་ཉོ་ད་ཉོ་མི་ཚུགས་ནི་མས། ད་ཁ་ཙ་ཁ་ཉིནམ་གི་ནོ་ཊི་ཕི་ཀེ་ཤཱན་ལྷོད་ཞིནམ་ལས་འདི་ད་ས་དགོ་འདི་ཚུ་གནམ་མེད་ས་མེད་ད་ལོག་ལྟབ་སྦེ་ཡར་འཛེགས་འགྱོ་ཞིནམ་ལས་ད་ཉོ་ནི་གི་འདི་མནོ་བསམ་ཡང་བཏང་མི་ཚུགས་པས། ད་ཁྱིམ་རྐྱབ་ཚོང་རྐྱབ་ནི་འདི་ག་དེ་སྦེ་བཟའ་ན་ཟེར་བའི་ཅིག་ཚ་གྱང་གནམ་མེད་ས་མེད་ཕོག་སྟེ་ཡོད་ཟེར་ཞུ་ནི་ཨིན་ལགས། Some shopkeepers whose livelihoods are fully dependent on their businesses in the town are overly stressed out. Most of them were caught off guard by the notification. This woman broke down as she spoke on camera. ད་ང་བཅས་ཀྱི་སྐྱིད་སྡུག་འདི་ནང་གཞུང་ཞབས་ཀྱིས་ར་གཟིགས་དགོ་ལགས། ང་བཅས་འགྱོ་ས་ས་གོ་ག་ཏེ་མེད་ལགས། The Dzongkhag administration has not yet discussed anything on the appeal letter. However, a source said a lease term extension is very unlikely. Meanwhile, there are no plans to allocate plots as in other districts, and lessees are supposed to buy land from any of the three local area plans of Jalikha, Chamkhar and Dekiling. Most state land in the Dekiling town planning area has been identified for the Wangdue Choling Hospital expansion and other institutional buildings. For now, the fate of the town remains in limbo. There are more than 200 business entities run by people from 18 districts in Chamkhar. They have divided opinions and a lot of things could unfold in the next 18 months before the lease term expires. For Kipchu in Bumthang, Kinzang Lhaden, BBS News. The Election Commission of Bhutan announced today that the re-elections for Tshogpas of nine Demkhongs in five districts will be held on 18th April. The re-elections are being conducted as a result of tie votes during the election held on 22nd December last year. There are 18 Tshogpa candidates from two Demkhongs in Gasa, two Demkhongs in Punakha, three in Sarpang, and one each from Trongsa and Wangdue Phodrang. Most COVID-19 patients recover from their symptoms within a few weeks after infection. However, experts say patients should seek help if they have symptoms such as chest pain, breathlessness, and persistent fever that may suggest a serious medical condition. Despite vaccination, many are infected with the virus. The reason is not clear, but is likely due to a combination of genetic, microbiome, and environmental factors. According to the Straits Times news agency, some may find their symptoms persisting for 4 to 12 weeks, with an even smaller number having symptoms that go beyond this period. Nevertheless, experts have said it is important to protect oneself from the virus by exercising reasonable precaution. The World Health Organization reported that the number of people killed by the coronavirus surged by more than 40% last week. However, the cases are still declining globally. Meanwhile, the neighboring district of Maharashtra in India, which suffered the worst from COVID, will lift all COVID-19 restrictions, including the need to use face masks from tomorrow. Although the illness from Omicron is milder in comparison with earlier variants of concern, experts have warned it is not a mild disease, as fatal cases among older vaccinated individuals are still being reported. Tshering Dendup, BBS News. A recap of the headlines. Second dose for children aged between 5 and 11 years to be rolled out on Monday. Southern districts want the government to lift the 7-day quarantine for travellers. And ECB announces 18th April as re-election date for Tshogpas of nine Demkhongs. And in weather forecast, tomorrow is expected to be mostly cloudy with light rain towards the afternoon or evening hours across the country. The weather on Sunday and Monday is likely to remain mostly cloudy with light rain, light to moderate rain in the south and southeast parts. Rest of the region can expect light rain. Thunderstorms and lightning are expected over a few places in the southern parts of the country during the next 3 days. And that's all from the newsroom. For news and updates, visit our website, bbs.bt. Our stories are also available on Facebook, Instagram, Twitter, and YouTube. Thank you for joining us. And up next, we have a live discussion on SOP of reopening of schools for the academic year 2022. Stay tuned. The Election Commission of Bhutan, in pursuance to Section 463 of the Election Act of Kingdom of Bhutan 2008, thereby calls re-elections in the following nine Tshogpa Dengkums, where the result of the third local government elections with the polls on 22nd of December 2021 were tied. Mani Chiyok of Khati Gewog, Shangthelga Wache of Lunana Gewog under Gasa Dzongkhag, Dachuka Chiyok of Ginshari Gewog, and Tami Damchu Thamji Chiyok of Tewang Gewog under Punakha Dzongkhag, Khati Chiyok or Jigme Choling Chiyok, Barshong Chiyok of Seshong Gewog, and Tashi Choling Chiyok of Tarithang Gewog under Sarpang Dzongkhag, Korphu Te Chiyok of Korphu Gewog under Trongsa Dzongkhag, and Shinke Khati Chiyok of Gase Tshogom Gewog under Wangdue Phodrang Dzongkhag. The poll day and counting of result is on 18th of April 2022. Chokyi Traditional Art School in Kabisa, Thimphu will be recruiting 31 boys and 30 girls in traditional arts and craft skill training. The school will recruit youth aged between 14 to 20 years from the economically backward families. The school will also provide free education including food and lodging. The admission form is available in their website www.chokyischool.org and from the school. The selection interview will be held on 12th and 13th of April 2022 at 9 a.m. For more information, please call 77332139 or 17603135. The Bhutan Telecom Limited invites e-bids from small class contractors for the construction of DEG sheet with a platform at Rekhe, chain link wire mesh fencing at Matanga, and construction of PCC parking lot at Samdrup Jongkhar Exchange. The tender documents must be submitted online within 14th of April 2022 before 5 p.m. and it will be opened on 15th of April 2022 before 2:30 p.m. in the regional office in Samdrup Jongkhar. For details, please log on to www.tender.bt or call Chuki Wangmo at 17162638. The Dzongkhag administration in Haa notifies the general public of Haa that the deadline for the submission of application for establishing automobile workshop at Tsalengkha new site in Haa is till 30th of April 2022 before 5 p.m. All interested individuals having a valid license for operation of automobile workshop, car wash and fabrication services may submit your application to Dzongda, Dzongkhag administration in Haa within the mentioned deadline. The plot or lease allotment shall be done through lucky dip. The date and time of such allotment will be notified to the all eligible applicants later. For details, please contact their urban planner at 17947443 during office hours. The Bhutan Telecom Limited announces vacancy for the post of an elementary service personnel. The interested applicants may submit your applications along with the relevant documents to the Regional Director, Phuentsholing, or email at dumbars.gale@bt.bt within 12th of April 2022 before 4 p.m. For details, please log on to www.bt.bt. Health advisory for nursing mothers. So far, the virus has not been found in breast milk, and all mothers are advised to continue breastfeeding while practicing good hygiene during feeding. To protect and minimize exposure of the baby, the following health advisories are issued in the interest of family with breastfeeding mothers. Avoid mass gatherings and being around people suffering from flu-like symptoms. Wash your hands using soap and water before touching or breastfeeding your baby. Wear a face mask while breastfeeding if you are symptomatic or if you are primary contact. Do not give chewed food to the baby. Wipe and disinfect frequently touched surfaces regularly. The Bhutan Telecom Limited re-announces vacancy for the post of elementary service personnel for regional office in Samdrup Jongkhar. The interested applicants may submit your applications along with the relevant documents to the Regional Director, Samdrup Jongkhar, or email at yangchen.lhamo00849@bt.bt or manager.pemagasel@bt.bt within 12th of April 2022 before 4 p.m. For details, please log on to www.bt.bt. MIOT International is one of the leading multi-specialty hospitals in India. With a legacy of treating patients from 130 countries, MIOT is now happy to serve the patients of Bhutan with 250 full-time doctors across 63 specialties. Also, through MIOT Telemedicine, patients residing in Bhutan can get the expert opinion of MIOT super specialists via video call. Should the doctor advise further treatment, MIOT Hospital's Information Center in Thimphu will assist you all the way from traveling to MIOT to returning home healthier. The Royal Bhutan Police invites sale item rate quotations from the registered building owners for the rental of buildings for the accommodation of South Thimphu Police Station troops, Division 11 in Thimphu. The tender documents can be downloaded from their website www.rbp.gov.bt and it must be submitted within 6th of April 2022 before 10 a.m. and it will be opened on the same day at 11 a.m. For further details, please contact the procurement officer at 02334698 or 17295126 or email at uwangchuk@rbp.gov.bt. The Royal Bhutan Police announces the availability of 10 vacancies for Officer Cadet Training, six male and four female, for the year 2022 intake in BSc General and Information Technology categories. Therefore, the interested BCSC passed candidates aged between 19 to 25 years fulfilling the other required eligibility criteria may apply along with the relevant documents. The candidates should be unmarried, minimum height of 5 feet 6 inches for male and 5 feet 2 inches for female. Owing to COVID situation, registration and submission of documents will be accepted online with effect from 31st of March till 14th of April 2022. Details and other updates will be available at www.rbp.gov.bt. The Royal Court of Justice, Dzongkha Court in Thimphu informs that despite repeated court orders, Mr. Kinga Lekey, bearing citizenship identity card number 10712001505, has failed to report to the court. Therefore, the Royal Court of Justice, Dzongkha Court in Thimphu orders him to report to the Dzongkha Court Commercial Bench within 10 days from this order. Kuzuzangpo and welcome to this program. Well, as we are all aware that after the couple of lockdowns that we experienced or that we lived through, there has been relaxation from the government, and people are now actually, as we see, they are into normal here in the capital and around the country as far as life has to go on. And with this normalization and relaxations, we are also looking forward to opening of schools for the academic 2022 coming Monday. So to discuss on this, because there are parents, teachers, students worried since, as we know and as we hear reports of daily cases of this Omicron virus in the country. But even with that, there's already planned and it's decided that schools will open coming Monday. So to discuss about the various SOPs that the Ministry of Health and the Ministry of Education has developed, we'll discuss on this. And to discuss, I have here with me on Zoom Karma Wangchuk, the Chief Program Officer from the School Health and Nutrition Division, Ministry of Education. So a very warm welcome to Karma sir. So if Karma sir can straight away tell us if there are any new SOPs that students or teachers or parents have to know, because there were SOPs earlier or last year when schools reopened. But for this academic session, what are some of the new SOP that the Ministry of Education and Health have come up, if sir can tell us? ལགས་སོ། Kuzuzangpo to all the viewers ལགས། The hearty greetings from Ministry of Education ལགས། Thank you, BBS, for this opportunity. To straight to answer your query, sir, you know that from class 7, 8, 9, 10, and 12, we are starting from coming Monday, that's 4th of April. And for class PP to 6, we are starting from 18th April, and And if there are some students who cannot get the vaccine or who did not get the vaccine earlier, so they can report on 20th of April. So these are the few plans that we have in place, and we kept, for class PP to 6, we intentionally kept it on the 18th because the Ministry of Health, they are starting the dose for those younger children from class PP to year 6 from the 4th la. By 18th, so they should be ready la. So that's our plan actually. So, and the few new things that we have come up in this standard operating procedure, SOP. Unlike in the past years where they had to go through the thermal screening at the entrance gate, so which we have stopped la, mainly considering the fact that when we normally in the schools, we just have either one gate or two gates, where then for all those thermal screening checking, then it just makes children to gather more, and that will cause more disaster, more the harm than the help. That's why we have done away with the thermal checking at the gate. But that does not mean that schools should not own the thermal gun. They should have it as when, if there's any cases, so they need to go through the thermal checking if children, to check the temperature and all those things la. And another thing, we are also doing away with the foot disinfection where we had in the past la. So they don't need to do it. It's because it's almost proven and by the WHO and the Ministry of Health. I think from the foot, I think especially the transmission is very less la. So those are the few new things that we have in place la, actually. ལགས་སོ། Sir, thank you so much la, with this new protocol or the new SOP that schools will have to follow. I'm sure that by now parents must have also got this notification shared with parents, teachers alike. So this is one new thing that students now don't have to line up in the morning at the school gate for thermal screening, and also there's no foot dip, disinfecting their shoes or their foot. So these are some of the new things that the Ministry of Education and Health has come up with for this opening of school for this academic session 2022. But, and also, sir, if I may ask, since the SOP is ready and notification has been served, but how are schools? Are they ready with all this SOP and what they need to follow? Have you tried to find out if schools across the country are ready for this opening of school on Monday? Thank you, sir. So with the COVID around, with the COVID at the highest now all around the country, so any amount of preparation is always less, like, actually. We always see COVID always ahead of us la. But to come back to your question la, it's almost 2 years la, COVID, with the COVID. We have been living with the COVID la. And our schools, they had been preparing since then la, actually, with the support from the Royal Government of Bhutan. So Dasho Dzongdas, Dasho Thrompens, they were very proactive, especially the basic requirement for the schools, which we thought from the inception to have the hand washing facilities, which we have in almost all the schools la, throughout the 605 schools throughout the kingdom la. So we are very thankful to the Royal Government of Bhutan and the Dasho Dzongda, Dasho Thrompen for the support that we received la. So that's a basic need like that. And even for that matter, for the thermal gun, some schools, they could procure themselves, some Dzongkhag and Thromde, they procure themselves, and some we supported from the Ministry of Education la. And then, but for the other thing, like, we are asking schools to at least have one room for the isolation, which schools they had been doing since then la, for the, almost it's a 2 years now. So they are prepared for all these things la. So in one way or other, we are prepared. But as I mentioned earlier, COVID always seems to be ahead of us actually la. That's all. That's good to know that we are all prepared now for opening of school for this session. But one thing that is doing the rounds in social media and also people talking about is on Monday, when the school opens, if there are school children infected or getting positive with the Omicron virus, it seems like they need to also report to school. So since in the notification, like, as long as the infection rate is not up to 50% or so, schools will go on, classes will go on. How is that, if you, sir, can elaborate on this? ལགས་སོ་ལགས་sir. At times, what we write, what we send out, it gets decoded differently by the others ལགས. So we mentioned very clearly, just this afternoon, we had a meeting with 605 principals, then the 25 education officers, almost all the education officers joined the meeting ལགས. And we clearly mentioned that if there are some symptoms, if children, so they should inform the parents if they have some sort of symptoms like difficulty in breathing, like the chest pain, the convulsion, then the fast breathing. So if they have such sort of issues, health issues, then they should stop from coming actually. Okay. And that even for the parents, we like to make a clear mention here that if your child or children have such sort of issues, then they should stop. And instead, they should inform the school administration that we are going through such. So that, unlike in the past days, we have informed our schools and the education officers very clearly that I think there should be certain consideration when it comes to such case. It's not that on 4th everyone should be there actually. We never mentioned like that. Instead, there should be certain consideration. So as and when, if they have a positive cases, then they should rest at least for 1 week. Then after that, they don't need to check, then they can attend school. So our schools are ready to accept that one actually. So I think we should not be pressurizing our parents too much, plus our children actually. Yes. I know how worried every parent and every, like, the guardians are actually. ལགས་སོ་sir ལགས། ལགས་སོ། Another pertinent issue we have is those children who are not vaccinated for various reasons, maybe phobia for syringe and injection, and maybe with some medical conditions. What about them? Are the schools going to accept them to attend the classes starting Monday? Yes ལགས, true ལགས. We had, during the Q&A session with the TAC team this afternoon, we came across, there are few children ལགས. We thought that we have gained almost 100 out of 100. There are ལགས few children with such cases ལགས. We got, there were a few questions from the principals plus the education officers. So few children, and firstly, I don't know for what reason, they did not take the vaccine actually ལགས. And even some parents, I think, they are not for the vaccine, or they, so, but from the Ministry of Education side, from the school side, we are ready to accept them. Only our worry is, what if there are 100 children in the schools, if 99 of them are vaccinated, if his or her own child is not vaccinated, then the issue is with particular child ལགས, not with the management or for the other children actually. So those are some of the anticipated things that are going to happen actually. So for the management and the school management plus for the Ministry of Education, so we are happy actually. We will accept them. The issue is because we know that it's clearly mentioned by the Ministry of Health, if they are not vaccinated, the chances of the infection is higher actually ལགས. So those are our worry actually ལགས. So before I forget, I like to request all the parents, at least I think it would be good if you vaccinate ལགས actually ལགས. That would be safer for your children too ལགས. ལགས་སོ་ལགས། That's all the better if everyone, every children who are coming to school or going to report to school on Monday, be vaccinated with 100% vaccination. That is the safest that we are talking about. So parents should, like, request or make their children take vaccination somehow or by all means. So another thing that I would like to ask is, since, as we have reports of cases from different places, different dzongkhags, the situation seems different, because there, in some dzongkhags there are not many cases, or there are no cases. So is this SOP that the Ministry of Education and Health has come up, is it same for all, or do you have something different for different places? For different situations? I think it's very clear that we have around 605 schools throughout the kingdom ལགས, and it will be a little difficult for us. Instead, we have sent out the SOP as a blanket for all the schools ལགས, actually ལགས. And we have requested during this afternoon Zoom session with the principals and the education officers, we clearly mentioned that at least whatever we have written, whatever we have sent out, the notification that we have sent out, I think it might have to be contextualized at their own context ལགས. So sometimes what it's written, it might not work well. So they'll have to contextualize at their best, like the school level. Thank you. ལགས་ལགས། Another thing that people are worried is since those maybe children, those who are reporting or coming to school for the second year, but the kindergarten schools or children or those getting admitted this time, the small ones, do you think will they be able to follow this protocol, or are they aware, are the parents, or even do we have enough focal person, trained person to take care of small children differently, or even the special needs students, what do you have for them? Especially like trained focal persons, do we have enough health trained focal person to follow or to see that these are all followed in schools? ལགས་སོ་sir. I know we understand the concern of our parents ལགས། So everyone is equally concerned. So at the school level, our teachers are as good as parents ལགས, to the children ལགས. So I think we are equally concerned about it ལགས, actually. And when it comes to the trained teachers in the schools, last year, with the support from Ministry of Health, we had almost all the health coordinators trained on the management of the COVID-19 ལགས. We had in three regions, one in the east, one in the central, and one in the west ལགས. So one way or other, we have almost all the schools with the trained COVID-19 the focal persons ལགས, actually ལགས. So we are very thankful to the Ministry of Health for the support, and for that matter, even this time, we were told by the TAC team this afternoon that they have sent out and they have informed almost all the health centers throughout the kingdom to support the school at the best, actually. And we know that especially for the younger children, it will be a little difficult for control to ask them to keep masks on all the times. But we like to make the big clear to our parents here. So as children leave the school, at least I think it should be the responsibility of the parents too. Please help us by informing your children or your child. They put on their masks and they maintain the safety protocols that is being enshrined or told by the Ministry of Health and the Ministry of Education. So one way or other, I think it should be the business of everyone, actually, and the parents should equally play an important role in keeping our children safe. Thank you, sir. So, as we understand that everyone concerned in this situation, parents, teachers, students, everyone should be on the same page with following the SOP, I guess. So, but again, one thing, as we open the schools for this session, and we also understand with the new normal, back to getting normal, since last year, in the schools, there were no gatherings like assembly, especially to pass on, or even for saying our prayers, morning prayers or morning assemblies. What about this year? Are we going to have morning assemblies or gatherings or even like school shows, culture shows where students have to gather in their multipurpose hall, et cetera? What about these things this year? Thank you, sir. During our discussion this afternoon, our colleagues from the TAC, Technical Advisory Group, they clearly mentioned that as far as possible, any group activities or the large gathering activities should be conducted in the open area, open campus. That's their directive. And they were also telling us, as far as possible, let's avoid the big gatherings, even in the schools too. So even we inform our schools accordingly, and now they are aware ལགས. And for that matter, for the assembly, we are getting concern from the parents that they have forgotten the national anthem and all those prayers they recite in the morning, actually. So for which, so they can do it in their respective classes, and if at all necessary, they can have twice a week. So those are the strategy that we have requested schools to put in, actually. Thank you, sir. Also, with the opening of schools, so we are also talking about the education, learning in classrooms. But as you mentioned, if somebody is infected with virus, positive cases, they'll not have to report to school, or maybe for 1 week or 10 days they will be away. But those who are in the schools, they will be learning their lessons. So the concern is those students, if infected, they will miss their lessons. How are they going to learn their lessons? Do we also have like online or e-learning this time also for those students who may not be able to attend or miss classes? What is the arrangement? What do we have? Yes. Thank you, sir. Especially, at the max, we have been asked by the Ministry of Health that they can stay back for about a week, actually. By then, they should be able to join the school, actually. But if at all, as you mentioned, so if we get such cases, then, as you know, the Ministry of Education, for the past 2 years, we have been preparing well, and I think we outdid many other countries when it comes to the online, the classes la. So we are ready, and we have all those, the social media platforms where children can learn. Plus, we have a learning management system developed by the Ministry of Education. So, one way or other, we are prepared because the 2 years that we had, I think it gave us a good preparation to move ahead la. Thank you, sir. And definitely, we have instructed our colleagues in the field, especially the schools, to take care of those children, actually. And even for that matter, if we get the big cases in the school, if a whole school gets infected, then we have even asked the schools to enlist children with the underlying, the diseases, actually, the comorbidities la. Those cases should be enlisted well beforehand so that they can take care of those children if some, in the worst case scenario la. Thank you, sir. Also, we also have this practice or rule that in schools, the meeting of attendance requirements like 90%, et cetera. So if students have to miss classes repeatedly, maybe if they really get sick and are not able to come to school, they will not be able to meet the requirement of attendance because they will not be attending classes. So any considerations or what do we have for this? Because parents are worried, or students, they themselves could be worried because if they miss classes, they will be missing their attendance too. ལགས་སོ, sir. Thank you so much, sir. I know the concern of the parents. So, first thing, we are through abnormal time, and no one should consider anything normal. So likewise, we had the tendency of the not meeting the requirement, attendance requirement those days la. But for when we are through the abnormal times right now, so I think we need to be a little considerate about all these things la, actually la. And for that matter, rather than the asking children to meet their attendance requirement, all these things, so we should be supporting them. So likewise, even schools, they are aware about such things in place la, actually. And definitely the teachers, or for that matter, principals, they would not force children to come to school because you are not going to meet the attendance. For, I think, there is something called a life, which is more important than, although education is important, but I think life is equally important. For that matter, I think, for the time being, school will be considerate about it la. So our schools are well aware about those scenarios. Thank you, sir. If we talk about boarding schools during this situation or this pandemic, or way forward, from henceforth, from here on, if students get sick, do we have, like, for them special meals or medicines already in school to treat them? Do we have such facilities? Nutritious meals, since you are the Chief Program Officer of School Health and Nutrition. So, what do we have? Yes, sir. So like I mentioned, so 2 years gave us all those lessons and the preparations. And even in the past, when we had such incidences, such cases, our schools were very thoughtful about it, and they had been supporting the children with such cases la. And when it comes to the medicine and all those things, although our teachers are not the clinical experts, so, but for that matter, Ministry of Health, they have already sent out, then even we have reflected in our the standard operating process that we have sent out, that at least the school should keep certain medicine which is prescribed there in our the SOP la. So they are authorized to keep, and even our health coordinators, they are aware about the dosage and all these things actually. And as I mentioned earlier, we are always thankful to the Ministry of Health for the support la to this day la, actually. Lastly, so to wrap up this program, any other that we missed out or anything that we should keep in mind? But these are not many new things that we'll have to look after or follow. But if there are any that, so I would like to tell our viewers, our parents, students, as they report to school on Monday. ལགས་སོ། Thank you, BBS and the sir here, and we are very thankful. Although we had a formal conversation with almost all the schools this afternoon and education officers, but we understand the concern of our parents ལགས། But if we are to keep on extending, because we have almost lost the 2 years ལགས, and if we are to wait for another good time ལགས, looks like the COVID is not going to give us away easily ལགས. And to all the parents, I know we have to worry, but our schools are well aware about how to take care of our children. Plus, we have proper protocol in place to keep our children safe ལགས. And equally important for our parents, as your child or as your children, they leave the home, please make sure to at least advise them to use the face masks, the hand washing, all these things actually that need to be followed in the school. And for the young children, it's a little difficult, I think we understand, but we will do our best from the schools, from the education offices, and from the Ministry of Education and Dzongkhag and Thromde ལགས. But from the point of our parents should play equal role in supporting us. So we look forward to a fruitful year. Although the things won't be easy, but we'll definitely will do our best ལགས. Thank you, sir. So, thank you so much, Karma Wangchuk sir, Chief Program Officer from the School Health and Nutrition Division, Ministry of Education, for all the assurances and also informing us that the SOPs are ready, schools are opening for this, everything is ready, and also, as sir, I have to agree with you that it is also the responsibility of every parents to, like, advise their children, to tell them that they have to wear their masks when they report to school, and avoid gathering in the public places. These are some of the protocol that we need to keep in mind and make a part of our life as we live with this virus or the pandemic, and also learn to live with the term they have said that living with the virus has now become a reality that we need to keep ourselves updated with whatever information from the Ministry of Health or Ministry of Education to go forward. And when the school opens, we also from BBS wish everyone to be safe, stay safe, and also wish you all, everyone, the best of luck for this new session that we are going to open the schools on Monday. Thank you so much. The Royal Bhutan Police invites sale item rate quotations from the registered building owners for the rental of buildings for the accommodation of South Thimphu Police Station troops, Division 11 in Thimphu. The tender documents can be downloaded from their website www.rbp.gov.bt, and it must be submitted within 6th of April 2022 before 10 a.m., and it will be opened on the same day at 11 a.m. For further details, please contact the procurement officer at 02334698 or 17295126 or email at uwangchuk@rbp.gov.bt. The Royal Bhutan Police announces the availability of 10 vacancies for Officer Cadet Training, six male and four female, for the year 2022 intake in BSc General and Information Technology categories. Therefore, the interested BCSC passed candidates aged between 19 to 25 years fulfilling the other required eligibility criteria may apply along with the relevant documents. The candidates should be unmarried, minimum height of 5 feet 6 inches for male and 5 feet 2 inches for female. Owing to COVID situation, registration and submission of documents will be accepted online with effect from 31st of March till 14th of April 2022. Details and other updates will be available at www.rbp.gov.bt. The Royal Court of Justice, Dzongkha Court in Thimphu informs that despite repeated court orders, Mr. Kinga Leki, bearing citizenship identity card number 10712001505, has failed to report to the court. Therefore, the Royal Court of Justice, Dzongkha Court in Thimphu orders him to report to the Dzongkha Court Commercial Bench within 10 days from this order. The Bhutan Telecom Limited informs the bidders that the submission of e-bids for BT AMF panels, dummy load, DG cranking 2022, BT power spares 2022, BT solar panel 2022 and BT Microsoft license 2022 has been extended. The tender documents must be submitted within 4th of April 2022 before 5 PM and it will be opened on 5th of April 2022 at 2 PM. For details, please log on to www.tender.bt or email at procurement@bt.bt. It has come to Ministry of Health's notice that there are people who are coming out of their homes and also travelling to other districts after testing positive for COVID-19, despite Ministry of Health's repeated plea to stay home. This is a highly risky behavior as it can lead to widespread transmission of the virus. Furthermore, people on the pretext of day travel are not getting tested and staying overnight or a few days at the travel destination. Ministry of Health would like to reiterate that it is mandatory for inter-district travelers intending to stay overnight to get tested at the nearest flu clinic before commencing travel. Therefore, Ministry of Health would like to inform the general public that appropriate actions will be taken against individuals who breach the above mentioned COVID-19 travel and home isolation protocols. It is critical for everyone to continue displaying the highest degree of personal and social responsibility as we embrace phase two of our response to COVID-19. The Royal Civil Service Commission informs that the RCSC has instituted the King's Scholarships to offer undergraduate scholarships to candidates after the completion of Class 12 from recognized higher secondary schools, both from in-country and overseas. This program is a part of the civil service reforms to identify the leadership pool from a very young age and groom them strategically to become better fit in the civil service. For detailed announcements of the King's Scholarships, please log on to the website of RCSC and MOE. Physical distancing is a public health intervention, basically restricting public gatherings to limit the likelihood of catching or spreading a virus. To understand it, let us take an example of a gathering wherein there is an infected person. He spreads the virus to the people in the gathering, and then the individuals carry it home, and then families spread it to the communities. At an individual level, maintaining at least 1 meter of distance between yourself and others, especially from anyone who is coughing or sneezing, to reduce the risk of infection is called physical distancing. It is important to maintain physical distance because the virus is spread via droplets from an infected person when they speak, cough, or sneeze. If you're too close, you can breathe in the droplets that may contain the virus, thus getting infected. Always maintain physical distancing. Stay home, stay safe. Wangdue Phodrang Dzongkhag is one of the biggest dzongkhags in western Bhutan. It has 15 gewogs and all are connected with motorable road. The construction of Punatsangchhu hydropower plants 1 and 2 is nearing completion. Although delayed, once complete, the hydropower plants are going to bring in huge revenue for the country. The reconstruction of Wangdue Phodrang Dzong is on track and will soon return to its former grandeur and glory. With economic development, the living condition of its people has improved over the years. The Dzongkhag also boasts many unique religious and cultural sites. For any news updates from Wangdue Phodrang and also from Punakha and Gasa, follow me, Chenga Dorji, on BBS News.